པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་དེ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ཨིན། ད་ལྟོ་གི་ལས་རིམ་དེ་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་ཤུལ་ལུ་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་དེ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། འབྲུག་གི་ལས་མི་དང་ལཱ་གཡོག་བཅའ་ཁྲིམས་2007ཅན་མ་དང་འཁྲིལཝ་ད་ལཱ་འབད་སའི་ས་གོ་ནང་ལུ་ལས་མི་ཚུ་ལུ་རྐྱེན་རེ་བྱུང་པ་ཅིན་མི་ངོམ་དེ་ལུ་གཡོག་བྱིན་མི་དེ་གིས་གུ་འཐུས་སྤྲོད་དགོ་པའི་བཀོད་དེ་འདུག། ཏེ་དེ་བཟུམ་མའི་གི་སྒྲིག་གཞི་བཟོ་སྟེ་ལོ་ཁལ་ལང་དོ་ཡོད་རུང་གཡོག་བྱིན་མི་མང་ཤོས་ཅིག་གིས་ར་དེ་གི་སྐོར་ལས་མི་ཤེས་དོ་ཡོདཔ་ཨིན་མས། ཏེ་ན་ཧིང་ལས་མི་ལས་ཁུངས་ལུ་ལཱ་འབད་སའི་ས་གོ་དང་འབྲེལ་བའི་རྐྱེན་ངན་ལས་བརྟེན་གུ་འཐུས་དགོ་པའི་ཡི་གུ་བཙུགས་མི་བདུན་ཐོན་ནུག། ག་དེམ་ཅིག་སྦེ་ལས་མི་ཚུ་ལཱ་འབད་བའི་སྐབས་རྐྱེན་རེ་བྱུང་པ་ཅིན་མི་ངོམ་དེ་ལུ་ལཱ་བྱིན་མི་དེ་གིས་གུ་འཐུས་སྤྲོད་དགོ་པའི་སྒྲིག་གཞི་ཅིག་ཡོདཔ་ཨིན་མས། ཏེ་ལཱ་གཡོག་འཕྲོད་བསྟེན་དང་ཉེན་སྲུང་གི་སྒྲིག་གཞི་2024ཅན་མ་དང་འཁྲིལཝ་ད་རྐྱེན་ཕོག་མི་དེ་གིས་སྨན་བཅོས་ཀྱི་འཐུས་དང་གཅིག་ཁར་གཟུགས་ལུ་སྐྱོན་སྦོམ་སྦེ་ར་ཕོག་མི་དང་ཡང་ན་ཤི་རྐྱེན་རེ་བྱུང་པ་ཅིན་གུ་འཐུས་སྤྲོད་དགོ་པའི་བཀོད་དེ་འདུག། གཡོག་སྤྲོད་མི་དེ་གིས་ཏེ་ལཱ་གི་ས་ཁོངས་དེ་ཉེན་སྲུང་དང་ལྡནམ་སྦེ་མ་བཟོ་བ་ལས་བརྟེན་ཏེ་ཨིནམ་འདྲཝ་ཅིག་འབད་བ་ཅིན་ཏེ་རོགས་ལཱ་འབད་མི་གི་ཐོབ་དབང་ཨིན་མས་པ་ལགས། ཀམ་པེན་སེ་ཤཱན་དེ་སྤྱིར་བཏང་ཧ་གོ་མ་གོ་བའི་གི་ཐད་ཁར་ཡོདཔ་ད་ལུ་ཏེ་ད་ང་གིས་ཞུ་ཡི། ད་ལཱ་གཡོག་དང་ལས་མི་གི་བཅའ་ཁྲིམས་2007མ་དེ་ནཱ་འོང་ཞིནམ་ལས་ཏེ་ལོ་ངོ་ཁལ་ལྷག་དེ་ཟེར། ཨིན་རུང་ང་བཅས་ར་གི་མི་སེར་ཚུ་གིས་ཧ་གོ་བར་ལཱ་ཁག་འདུག་ཟེར། ད་རུང་ཁོ་གིས་སླབ་མིའི་ནང་ལཱ་འབདཝ་ད་རྐྱེན་བྱུང་པ་ཅིན་མི་ངོམ་དེ་གིས་འཚོ་བའི་དོན་ལུ་འོང་འབབ་བཟོ་མི་ཚུགས་ནི་ཨིནམ་ལས་གུ་འཐུས་སྤྲོད་ནི་གི་འགན་ཁུར་དེ་ལཱ་བྱིན་མི་དེ་ལུ་ཕོག་ཟེར་ཨིན་མས། ཨིན་རུང་ལཱ་འབད་སའི་ས་ཁོངས་ནང་རྐྱེན་ཕོག་མི་ག་ར་ལུ་གུ་འཐུས་དེ་ཐོབ་ལམ་མེད་ཟེར་བཤད་ཅི། དེ་ཡང་ལས་མི་འགོ་དཔོན་ཚུ་གིས་རྐྱེན་ཕོག་མི་དེ་ལུ་ཐོབ་ལམ་ཡོད་ག་མེད་ཞིབ་དཔྱད་འབད་ཞིནམ་ལས་རྐྱངམ་ཅིག་ཐོབ་ཟེར་ཨིན་མས། ཏེ་ལཱ་འབད་བའི་སྐབས་སུ་འཐུས་རྐྱེན་ཤི་རྐྱེན་བྱུང་འདྲཝ་ཅིག་འབད་བ་ཅིན་དཔེ་འབད་བ་ཅིན་ཨར་ནིང་ཀེ་པ་སི་ཊི་གི་ལོ་རྒྱུས་སླབ་མས། ད་དཔེ་འབད་བ་ཅིན་ལཱ་འབད་བའི་གི་ས་ཁོངས་འདི་ནང་ལུ་གི་མི་འདི་ཁོ་གི་ཕེ་མི་ལི་བཟའ་ཚང་སྐྱོང་མི་ནང་ལུ་ཁོ་ལས་བརྟེན་ཏེ་ལཱ་འབད་དོ་འདྲཝ་ཅིག་འབད་བ་ཅིན་ཁོ་ལས་བརྟེན་ཏེ་བཟའ་དོ་འདྲཝ་ཅིག་འབད་བ་ཅིན་ཁོ་འཐུས་རྐྱེན་རེ་ཤི་སོངམ་འདྲཝ་ཅིག་འབད་བ་ཅིན་ཏེ་ད་ཕར་ང་བཅས་ཀྱི་བཟའ་ཚང་སྐྱོང་མི་འདི་མེདཔ་འདྲཝ་ཅིག་འབད་བ་ཅིན་ཏེ་ག་དེ་སྦེ་སྡོད་ནི་ལགས། སོ་ཨ་ནི་གི་ནང་ལུ་ཏེ་འདི་ཚུ་གི་གུ་འཐུས་འདི་སྤྲོད་དགོ་པས་སྨོ་ཤིག་ལགས། འབྲུག་གི་ལས་མི་དང་ལཱ་གཡོག་བཅའ་ཁྲིམས་ཀྱི་ལཱ་གཡོག་འཕྲོད་བསྟེན་དང་ཉེན་སྲུང་གི་སྒྲིག་གཞི་2024ཅན་མ་དང་འཁྲིལཝ་ད་ལཱ་འབད་སའི་ས་ཁོངས་ནང་རྐྱེན་བྱུང་མི་ཚུ་དུས་ཡུན་ཆུ་ཚོད་24གི་ནང་འཁོད་སྙན་ཞུ་མ་འབད་བ་ཅིན་ལཱ་བྱིན་མི་དང་ཡང་ན་ཉེན་བཅོལ་གྱི་ལས་སྡེ་ཚུ་ལུ་ཉེས་བྱ་ཕོགཔ་སྦེ་ཡོདཔ་ཨིན་མས། དེ་ཡང་ཐེངས་གཅིག་སྙན་ཞུ་མ་འབད་བ་ཅིན་ཉེས་བྱ་དེ་ཉིན་གྲངས་90གི་རྒྱལ་ཡོངས་ཉིན་ལྟར་གྱི་གླ་ཆ་ཉུང་ཤོས་ཕོག་ནི་ཨིནམ་ད་སྙན་ཞུ་ལོག་ཅི་ར་མ་འབད་བ་ཅིན་ཉིན་གྲངས་360གི་རྒྱལ་ཡོངས་ཉིན་ལྟར་གྱི་གླ་ཆ་ཉུང་ཤོས་ཕོག་ནི་ཨིན་མས། བཅའ་ཁྲིམས་དང་འཁྲིལཝ་ད་ལཱ་གཡོགཔ་རྐྱེན་ཕོག་མི་དེ་ལུ་གུ་འཐུས་སྤྲོད་མ་ཚུགས་པ་ཅིན་ཉེས་ཅན་དབྱེ་རིམ་བཞི་པ་ནང་ཚུདཔ་སྦེ་བཀོད་དེ་འདུག། ཏེ་གནད་དོན་དེ་ཡང་འཕྲུལ་རིག་དང་མཁས་རིག་སློབ་སྦྱོང་སྤེལ་ཁང་གིས་བཟོ་སྐྲུན་ཉེན་སྲུང་དང་ལྟ་རྟོག་གི་སྦྱོང་བརྡར་འགོ་འདྲེན་འཐབ་པའི་སྐབས་བསྟུན་གྲོས་འབད་ནུག། འགོ་དཔོན་ཚུ་གིས་འབད་རུང་ལཱ་གཡོགཔ་ཚུ་གིས་དེ་བཟུམ་མའི་ཁྲིམས་ལུགས་དང་ཐོབ་དབང་གི་སྐོར་ལས་མི་ཤེསཔ་ལས་རྐྱེན་མང་ཤོས་ཅིག་ར་སྙན་ཞུ་མ་འབད་བར་ལུས་དོ་འོང་ཟེར་བཤད་ཅི། ཏེ་ལས་མི་ལས་ཁུངས་ནང་ན་ཧིང་ལཱ་གཡོག་དང་འབྲེལ་བའི་རྐྱེན་བྱུང་མི་22སྙན་ཞུ་འབད་ས་ལས་17ནདཔ་བཏོན་ཡོདཔ་སྦེ་ཨིནམ་ད་ལྔ་ལུ་ཤི་རྐྱེན་བྱུང་ཡོདཔ་སྦེ་ཨིན་མས། སྦྱོང་བརྡར་དེ་ནང་བཟོ་སྐྲུན་དང་ཞབས་ཏོག་དེ་ལས་རྒྱང་འཕྲིན་ལས་སྡེ་ནང་ལཱ་འབད་མི་ཚུ་གི་གྲལ་ཁར་གཏོགས་ནུག། ཏེ་རྒྱལ་ཡོངས་ལཱ་གཡོག་འཕྲོད་བསྟེན་དང་ཉེན་སྲུང་གི་ཞུ་སྐུལ་དང་འཁྲིལ་ལས་མི་ལས་ཁུངས་ཀྱིས་སྒེར་གྱི་སྦྱོང་བརྡར་ལས་སྡེ་ཚུ་དང་མཉམ་འབྲེལ་འབད་དེ་གོ་བརྡའི་ལས་རིམ་འདི་རྒེད་འོག་དང་སྤྱི་འོག་ཚུ་ནང་ལས་ཕར་ཡང་འགོ་འདྲེན་འཐབ་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གཞི་རིམ་ཞབས་ཏོག་ལས་གཡོགཔ་དང་སྤྱིར་བཏང་ཞབས་ཏོག་ལས་གཡོགཔ་ཚུ་གི་ཁག་འབག་གི་གནས་ཡུན་འདི་ཡར་སེང་འབད་དེ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱི་གནས་ཡུན་འདི་ལོ་3ལས་ལོ་5ཚུན་ཚོད་ཡར་སེང་འབད་ནི་ཨིན་མས། ཨིན་རུང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་བཀོད་མི་ནང་པེ་ར་རེ་གུ་ལར་གྱི་དབྱེ་རིམ་ནང་བཙུགས་ནི་གི་ཐད་ཁར་ཐག་མ་བཅད་པར་ཡོད་ཟེར་ཨིན་མས། ཏེ་ད་རེས་རྒྱལ་ཁབ་ནང་གཞི་རིམ་ཞབས་ཏོག་ལས་གཡོགཔ་དང་སྤྱིར་བཏང་ཞབས་ཏོག་ལས་གཡོགཔ་6500དེ་ཅིག་ཡོདཔ་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལཝ་ད་གཞི་རིམ་ཞབས་ཏོག་ལས་གཡོགཔ་དང་སྤྱིར་བཏང་ཞབས་ཏོག་ལས་གཡོགཔ་ཚུའི་ཁག་འབག་གི་གནས་ཡུན་འདི་གཡོག་བྱིན་མི་ལས་སྡེ་དང་ལས་བྱེདཔ་ཁོང་རའི་བར་ན་ཁ་འཆམ་ཞིནམ་ལས་ལོ་5ཚུན་ཚོད་ཡར་སེང་འབད་ཆོག་ཟེར་ཨིན་མས། ད་རེས་གནས་ཡུན་ལོ་5གུ་ཡར་སེང་འབད་མི་དང་བསྟུན་ལས་བྱེདཔ་ཚུ་ལུ་དངུལ་ཁང་ཚུ་ལས་སྐྱིན་འགྲུལ་དངུལ་ཀྲམ་འབུམ་5ཚུན་ཡང་ཐོབ་ནི་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ལས་འགོ་དཔོན་ཚུ་གིས་སླབ་མི་ནང་གཞི་རིམ་ཞབས་ཏོག་ལས་གཡོགཔ་དང་སྤྱིར་བཏང་ཞབས་ཏོག་ལས་གཡོགཔ་ཚུའི་ཁག་འབག་གི་གནས་ཡུན་འདི་ཡང་ཡར་སེང་འབད་དགོ་པའི་ཞུ་བ་ལྷོད་མི་འདི་ལེགས་ཤོམ་སྦེ་བསྐྱར་ཞིབ་འབད་ཞིནམ་ལས་ཡར་སེང་འབད་ཡི་ཟེར་ཨིན་མས། ཏེ་ལྷན་ཚོགས་དང་འཁྲིལཝ་ད་ན་ཧིང་སྤྱི་ཟླ་7པའི་ནང་འབྲུག་གི་ཞི་གཡོག་བཅའ་ཡིག་དང་སྒྲིག་གཞི་2023ཅན་མའི་ནང་ཁག་འབག་གནས་ཡུན་ཡར་སེང་དང་ཁེ་ཕན་དང་ཐོབ་ཐང་དང་འབྲེལ་བའི་དོན་ཚན་གཉིས་འཕྲི་སྣོན་འབད་ཡི་ཟེར་ཨིན་མས། ང་བཅས་ཆ་ཁྱབ་ལོ་2གི་ཁག་འབག་གུ་འབདཝ་ལས་སྐྱིན་འགྲུལ་ཡང་མི་ཐོབ་པས། ད་གནས་ཡུན་འདི་ལོ་5གུ་སེང་ཡོདཔ་ལས་སྐྱིན་འགྲུལ་ཡང་ཐོབ་ནི་ཨིན་མས། དེ་གིས་ཁྱིམ་བཅོ་ཁ་རྐྱབ་ནི་དང་གཞན་མི་འབད་དགོཔ་བཅའ་དགོཔ་ཚུ་ཡང་འབད་ཚུགས་ནི་ཨིན་མས། ང་ར་གནམ་མེད་ས་མེད་སེམས་དགའ་སྟེ་ཡོད། ཧེ་མ་གནས་ཡུན་ལོ་2འབདཝ་ད་དེ་མཇུག་བསྡུ་རན་པའི་སྒང་ལས་འཚབ་འཚུབ་བཏང་སྡོད་དགོ། ལོ་5འབད་བའི་སྒང་ལས་དུས་ཚོད་ལེ་ཤ་འདུག་ཟེར་མནོཝ་མས། ལོན་ཐོབ་པ་ཅིན་འདི་བི་ཛི་ནེསི་ཡང་འབད་ཚུགས་ནི་ཨིན་མས། ག་ཅི་མནོ་བསམ་བཏང་མི་ཡང་འབད་ཚུགས་ནི་ཨིན་མས། ཨ་ཙི་ཧེ་མ་འདི་མི་ཐོབ་པ་ཨ་ནི་བཟུམ་ད་ཐོབ་པ་ཅིན་དགའ་ཡི་ལགས། རྒྱལ་གཞུང་ཞི་གཡོག་ལྷན་ཚོགས་ལས་འགོ་དཔོན་ཚུ་གིས་སླབ་མི་ནང་ལས་བྱེདཔ་ཚུའི་ཁག་འབག་གི་གནས་ཡུན་ཡང་ཡར་སེང་འབད་ནིའི་ཐད་ལུ་ཡང་བསྐྱར་ཞིབ་འབད་དོ་ཟེར་ཨིན་མས། ཏེ་བཙག་འཐུའི་སྐབས་གཞུང་གིས་ཁག་འབག་གི་ལས་བྱེདཔ་ཚུ་པེ་ར་རེ་གུ་ལར་གྱི་དབྱེ་རིམ་ནང་བཙུགས་ནི་སྦེ་ཁས་བླངས་འབད་ཡོདཔ་ཨིན། ད་རུང་པེ་ར་རེ་གུ་ལར་གྱི་དབྱེ་རིམ་ཚུ་ནང་ཚུད་མི་ཁག་འབག་གི་ལས་བྱེདཔ་ག་ར་ལུ་ཁེ་ཕན་དང་ཐོབ་ཐང་ཚུ་སྤྱིར་བཏང་གི་ཞི་གཡོགཔ་ཚུ་བཟུམ་སྦེ་ར་ཐོབ་སྦེ་བཟོ་ནི་གི་ཁས་བླངས་འབད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་དང་གཅིག་ཁར་ས་གནས་ཁག་ཚུ་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་2པའི་ཚེས་18གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཚུ་ཉིནམ་ཕྱེད་ཚུན་བཟངམ་ལས་རིམ་གྲོ་འབད་ནི་དང་གོ་གནས་གསརཔ་བསྐོ་ནི་ལེགས་པའི་བསྟུན་གྲོས་འབད་ནི་དེ་ལས་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་བཏུབ་པས། ཨིན་རུང་ལྷ་སོ་སོའི་ཉིན་དང་གཤིན་པོ་གི་ལས་སྣ་དེ་ལས་བ་དན་ཡོདཔ་ལས་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2པའི་ཚེས་19གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི། གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་རྟེན་འབྲེལ་བརྩི་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་རླུང་རྟ་འཕྱར་ནི་དང་གཤིན་པོ་གི་ལས་སྣ་དེ་ལས་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་དྲོ་པའི་ཆུ་ཚོད་8དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། འབྲུག་བོཊ་རིམ་ལུགས་འདི་ལག་ལེན་འཐབ་ནི་ལུ་བྱོན་པའི་ཁར་འཇོན་ཐབས་ཡོད་མི་རང་གི་གདམ་ཁ་ཅན་གྱི་མི་ངོམ་ལུ་ཚོགས་རྒྱན་བཙུགས་ཏེ་ཁྱད་པར་བཟོ་ཚུགས། ཨར་ཨེམ་ཨེ་གེཊ་ཝེ་ལམ་ལུགས་ལག་ལེན་འཐབ་ཐངས། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMAགི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTPབརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནི་དེ་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། RMA གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རིམ་ལུགས་ལག་ལེན་འཐབ་སྟེ་རང་གི་དགའ་བའི་མི་ངོམ་ལུ་རྒྱབ་སྐྱོར་འབད་གེ། བཀའ་དྲིན་ཆེ། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་9ལས་11ཚུན་ཐིམ་ཕུག་ཆུ་ཚོད་འཁོར་ལོའི་ཀ་ཆེན་ས་ཁོངས་ནང་སྦེ་རྒྱལ་ཡོངས་རིག་རྩལ་འགྲན་བསྡུར་ཐེངས་གཉིས་པ་དེ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་www.education.gov.bt ནང་ལུ་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17626694ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རང་ཟླ་གསུམ་པའི་ཚེས་3ལས་7ཚུན་ཀྲོང་གསར་སྟང་སྲིབ་ཀྱི་རྒེད་འོག་བཀྲ་ཤིས་ཆོས་གླིང་ལྷ་ཁང་ནང་ལུ་སྦེ་སྤྱན་རས་གཟིགས་ཀྱི་སྒྲུབ་ཆེན་མ་ཎི་དུང་སྒྲུབ་དེ་གཞུང་གྲྭ་ཚང་གི་དགེ་ཚུལ་སློབ་དཔོན་སྐུ་བགྲེས་ཀུན་དགའ་དབུ་བཞུགས་ཐོག་ཉིན་གྲངས་ལྔའི་རིང་གནང་ནི་ཨིནམ་ལས་དེ་ཁར་མ་ཎི་བགྱང་ནི་དང་གསོལཝ་གསོལ་ཇ་དྲང་ནི་ཐུགས་འདོད་ཡོད་མི་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཏེ་ཚེས་7ལུ་རིགས་གསུམ་མགོན་པོའི་མཐོང་གྲོལ་མཇལ་ཁ་དང་ཞབས་དྲུང་དག་སྣང་མའི་དབང་གནང་སྟེ་གྲོལ་གནང་ནི་ཨིནམ་ལས་ཁ་གསལ་གྱི་དོན་ལུ་17649743དང་1773 དང་1973ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་གནམ་གྲུའི་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་28ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་145,000སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་3 སི་ཊར་དང་4 སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་བཅས་ཀྱི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་བཞི་པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.btགི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་ལྷ་མོ་རྫིང་ཁ་རྒེད་འོག་ཀོའི་ལ་ཊ་ལུ་སྤྱི་ཟླ་བཞི་པའི་སྤྱི་ཚེས་13ལུ་ཨེཕ་རི་ཀན་སུའིན་ཕི་བར་ཐོན་ཡོདཔ་ཨིན་མས། ཏེ་རྒྱལ་ཁབ་ནང་ལུ་ཚུལ་མིན་གྱི་ཐོག་ལས་ཕགཔ་དང་ཕགཔ་གི་ཐོན་སྐྱེད་ཚུ་ནང་འདྲེན་འཐབ་མི་ལེ་ཤ་ཐོན་དོ་ཡོདཔ་ད་ཏེ་ད་ལྟོ་ཚུན་ཚོད་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་དེ་བཟུམ་བྱ་ངན་འབད་ཡོད་མི་ཚུ་ལས་ཉེས་བྱ་དངུལ་ཀྲམ་ས་ཡ་12ལྷགཔ་ཅིག་བཀལ་ཏེ་ཡོདཔ་ཨིན་མས། ཏེ་ནད་གཞི་འདི་ལས་བརྟེན་ཕགཔ་གསོ་སྐྱོང་འཐབ་མི་ཚུ་གི་འཚོ་བའི་གནས་སྟངས་ལུ་གནོད་སྐྱོན་འབྱུང་སྲིད་ནི་ཨིནམ་ལས་རང་སོའི་ཕགཔ་གསོ་སྐྱོང་ཁང་ཚུ་ནང་ལུ་ཉེན་སྲུང་གི་འགན་ཁུར་ཚུ་ཡང་ཕགཔ་གསོ་སྐྱོང་འཐབ་མི་རང་གིས་ར་འབག་དགོ་ཟེར་ཨིནམ་ད་ཏེ་ནད་གཞི་ཐོན་མི་གནད་དོན་གཙོ་བོ་ར་ཕགཔ་གསོ་སྐྱོང་ཁང་ནང་ལུ་གཙང་སྦྲ་མེདཔ་མ་ཚད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་དང་ཡང་ན་ཟ་ཁང་ཚུ་གི་བཞེས་སྒོ་ལྷག་ལུས་བྱིན་མི་ཚུ་ལས་བརྟེན་ཐོན་ཡོདཔ་ཨིན་མས། དེ་འབདཝ་ལས་མི་སེར་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་ སྙན་ཞུ་འབད་གནང་ཟེར་ཨིནམ་ད་ཡང་ན་1555དང་1244ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱལ་ཁབ་ནང་ལུ་སྤྱི་ལོ་2025ལོའི་ཐའི་ལེནཌ་གྱི་དུས་སྟོན་འདི་སྤྱི་ཟླ་4པའི་སྤྱི་ཚེས་19དང་20གི་དྲོ་པ་ཆུ་ཚོད་11ལས་ཕྱི་རུ་ཆུ་ཚོད་9ཚུན་ཉིན་གྲངས་གཉིས་ཀྱི་རིང་ལུ་ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་གྱི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། དེ་གི་སྐབས་ལུ་ཐའི་ལེནཌ་གྱི་ལམ་སྲོལ་ལས་རིམ་དང་མུའེ་ཐའི་གི་ལས་རིམ་རང་ལུགས་ཀྱི་ལག་བཟོ་འགྲེམས་སྟོན་དེ་ལས་ཐའི་ལེནཌ་གྱི་བཞེས་སྒོ་འབད་ཐངས་ལས་རིམ་ཚུ་འགོ་འདྲེན་འཐབ་ནི་ཟེར་མས། དེ་མ་ཚད་ཐའི་ལེནཌ་གྱི་བཞེས་སྒོ་ངོ་མ་དང་སྔོ་ཤིང་གི་རིགས་ལས་བཟོ་མི་འཐུང་ཆུ་དེ་ལས་རང་ལུགས་ཀྱི་སྤྲོ་ཟས་བུ་བ་ལོའི་ཟེར་མི་ཚུ་སྤྱོད་ཚུགས་ནི་དང་ཐའི་མ་སཱཇ་ཟེར་ཧུམ་བུར་རྐྱབ་ནི་དེ་ལས་ཅ་ཆས་དང་འདྲེན་ཆས་མ་འདྲཝ་ཚུ་གི་སྐོར་ལས་ཤེས་ཚུགས་ནི་ཨིནམ་ལས་ག་ར་བཅའ་མར་གཏོགས་གནང་ཟེར་མས། འབྲུག་རྒན་ཤོས་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རེ་འདུན་པ་ཚུ་གིས་འབྲུག་རྒན་ཤོས་ཚད་འཛིན་གྱི་རྒན་ཤོས་ཚུ་བཟོ་བཀོད་པར་སྐྲུན་བཀྲམ་སྤེལ་དང་སྐྱེལ་སྤྲོད་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་https://corporate.bll.bt/ ནང་ལས་ཕབ་ལེན་འབད་ཚུགས་ཟེར་མས། དེ་བཟུམ་སྦེ་ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་གི་སྤྱི་ཚེས་14དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་བདག་སྐྱོང་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་5253་ཀླད་ཀོར་89གི་ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་གཞལམ་སྒང་རྫོང་ཁག་ངང་ལག་རྒེད་འོག་ཨན་དཱ་ལ་གཡུས་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་11ལུ་ཨེཕ་རི་ཀན་སུའིན་ཕི་བར་ཐོན་ཡོདཔ་ཨིན་མས། འབྲེལ་ཡོད་མི་སེར་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འབད་མི་རེ་ཐོན་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ན་1555དང་1244ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་5པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་དུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་50སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་སྤང་རི་ཟམ་གདོང་འབྲུག་ཕོ་བྲང་སྟེང་རྩིས་གཞུང་མཐོ་རིམ་སློབ་གྲྭ་གི་ནང་དད་ལྡན་མི་སེར་ཡོངས་ཀྱིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མིའི་ཐོག་ལས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བརྟན་བཅོས་སྐུ་རིམ་འབྱུང་བཞི་སྤྱི་མདོས་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་དང་བཅས་པའི་གསུང་ཆོག་འདི་རང་ཟླ་གཉིས་པའི་ཚེས་20ལས་གནམ་གང་སྤྱི་ཟླ་4པའི་སྤྱི་ཚེས་18ལས་27ཚུན་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་200ལྷགཔ་ཅིག་གིས་ཉིན་གྲངས་དགུའི་རིང་གནང་ནི་ཨིནམ་ལས་འདི་ཁར་དད་ཅན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་དེའི་ནང་ལུ་བླུགས་ཞིནམ་ལས་ཐུགས་སྨོན་རེ་བཏབ་གནང་པ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྦེ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་དགོ་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་འདི་ནང་བྱོན་ཚུགས་པ་ཅིན་ལེགས་ཤོམ་འོང་ཟེར་མས། ཁ་གསལ་གྱི་དོན་ལུ་77638388དང་ཡང་ཅིན་17659541དེ་ལས་174223_5གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ཅ་ཆས་དང་དེའི་ཡན་ལག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་6དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། འབྲུག་བོཊ་རིམ་ལུགས་འདི་ལག་ལེན་འཐབ་ནི་ལུ་བྱོན་པའི་ཁར་འཇོན་ཐབས་ཡོད་མི་རང་གི་གདམ་ཁ་ཅན་གྱི་མི་ངོམ་ལུ་ཚོགས་རྒྱན་བཙུགས་ཏེ་ཁྱད་པར་བཟོ་ཚུགས། ཨར་ཨེམ་ཨེ་གེཊ་ཝེ་ལམ་ལུགས་ལག་ལེན་འཐབ་ཐངས། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བཅའ་བཟོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བཅའ་བཟོ་འབད་ནི་དེ་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། RMA གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བཅའ་བཟོ་འབད་བའི་སྐབས་ཁྱོད་ར་གིས་བཅའ་བཟོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རིམ་ལུགས་ལག་ལེན་འཐབ་སྟེ་རང་གི་དགའ་བའི་མི་ངོམ་ལུ་རྒྱབ་སྐྱོར་འབད་གེ། བཀའ་དྲིན་ཆེ། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་9་ལས་11་ཚུན་ཐིམ་ཕུག་ཆུ་ཚོད་འཁོར་ལོའི་ཀ་ཆེན་ས་ཁོངས་ནང་སྦེ་རྒྱལ་ཡོངས་རིག་རྩལ་འགྲན་བསྡུར་ཐེངས་གཉིས་པ་དེ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་ www.education.gov.bt ནང་ལུ་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17626694ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རང་ཟླ་གསུམ་པའི་ཚེས་3་ལས་7་ཚུན་ཀྲོང་གསར་སྟངས་སྲིབ་ཀྱི་རྒེད་འོག་བཀྲ་ཤིས་ཆོས་གླིང་ལྷ་ཁང་ནང་ལུ་སྦེ་སྤྱན་རས་གཟིགས་ཀྱི་སྒྲུབ་ཆེན་མ་ཎི་དུང་སྒྲུབ་དེ་གཞུང་གྲྭ་ཚང་གི་དགེ་ཚུལ་སློབ་དཔོན་སྐུ་བགྲེས་ཀུན་དགའ་དབུ་བཞུགས་ཐོག་ཉིན་གྲངས་ལྔའི་རིང་གནང་ནི་ཨིནམ་ལས་དེ་ཁར་མ་ཎི་བགྱང་ནི་དང་གསོལཝ་གསོལ་ཇ་དྲང་ནི་ཐུགས་འདོད་ཡོད་མི་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཏེ་ཚེས་7་ལུ་རིགས་གསུམ་མགོན་པོའི་མཐོང་གྲོལ་མཇལ་ཁ་དང་ཞབས་དྲུང་དག་སྣང་མའི་དབང་གནང་སྟེ་གྲོལ་གནང་ནི་ཨིནམ་ལས་ཁ་གསལ་གྱི་དོན་ལུ་17649743་དང་17731973ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་གནམ་གྲུའི་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་28་ལས་ཉིན་གྲངས་21་གི་རིང་ཏི་རུ་དངུལ་ཀྲམ་100,045་སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་བཅས་ཀྱི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8་དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6་དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐྱེད་ཆབ་གཙོ་འཛིན་འགོ་དཔོན་ལུ་སྤྱི་ཟླ་བཞི་པའི་སྤྱི་ཚེས་30་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600་དང་www.bbs.bt་གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ར་སའི་ཁུངས་བཙན་གྱི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་སྐུ་མགྲོན་འདི་ཨིན་པ་ཅིན་མི་རྗེ་ནང་སྲིད་བློན་པོ་ནང་བཞུགས་ཏེ་གི་སྦེ་ཡོད་ཟེར། ད་གནད་དོན་འདི་ཨིནམ་འདྲཝ་ཅིག་འབད་བ་ཅིན་དེ་ཚེ་གཅིག་ཁར་ལས་ང་བཅས་ར་གཞུང་གི་མི་རྗེ་བློན་པོ་ཚུ་ནང་བཞུགས་ཏེ་གི་སྦེ་དྲི་ལན་གྱི་རིམ་པ་ཚུ་ཕུལ་བའི་སྒང་ར་ཡོད་འདི་གིས་ག་ར་གིས་མཁྱེན་ལགས། ཨིན་རུང་བཅུད་བསྡུ་སྟེ་གི་སྦེ་ཞུཝ་འདྲཝ་ཅིག་འབད་བ་ཅིན་ལྷན་ཁག་གི་འཆར་གཞི་དང་ལས་རིམ་ཚུ་ལོ་གཅིག་གི་ནང་འཁོད་ནང་ག་དེ་སྦེ་ར་འགྱོ་དོ་ག། དུས་ནཱ་ལས་ཕར་ཡང་འདི་ཚུ་ག་དེ་སྦེ་ར་མཛད་ནི་ཨིན་ན་གོ་གཞི་བཟུང་སྟེ་གི་སྦེ་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། མི་རྗེ་གིས་ད་རེས་དུས་ཚོད་བཏོན་ལས་རིམ་ནང་བཅའ་མར་གཏོགས་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་ནང་སྲིད་ལྷན་ཁག་ཟེར་བའི་སྒང་ལས་དེ་ནང་ལུ་ལོ་རྒྱུས་སླབ་དགོ་ལེ་ཤ་ཞུ་དགོ་པས་ཟེར། ཨིན་རུང་ཡང་ང་ར་གིས་དག་པ་ཅིག་དོན་ཚན་དག་པ་ཅིག་གདམ་ཁ་རྐྱབ་སྟེ་གི་སྦེ་དྲི་བ་གི་རིམ་པ་ནཱ་མི་རྗེ་ལུ་ཕུལ། མི་རྗེ་གིས་གསུང་ལན་གནང་སྟེ་གི་སྦེ་འགོ་བཙུགས་གེ་ཟེར། དེ་ཚུ་གི་གྲས་ལས་དང་པ་ར་རྐྱེན་ངན་འཛིན་སྐྱོང་གི་སྐོར་ལས་ཅིག་ཞུ་དགོ་འདྲས་ཟེར་ལགས་མི་རྗེ། ད་རྐྱེན་ངན་འཛིན་སྐྱོང་ཟེརཝ་ད་ལུ་སྟབས་མ་བདེཝ་ལེ་ཤ་ཡོདཔ་སྦེ་མཇལཝ་མས་ཟེར། སྟབས་མ་བདེཝ་ལེ་ཤ་ཡོད་པའི་གི་ནང་ལས་ཏེ་ན་ཧིང་གཞེས་ནིང་ཅིག་ཁ་ལས་ར་ང་ར་རྐྱེན་ངན་འཛིན་སྐྱོང་དང་འབྲེལ་བའི་གི་ལས་རིམ་ལེ་ཤ་འགོ་འདྲེན་འཐབ་འབདཝ་ད་ལུ་གཙུག་སྡེ་ཁག་གི་ནང་འཁོད་ནང་ལུ་རང་གི་འགན་ཁུར་ཧིང་སངས་ས་མེདཔ་སྦེ་ཅིག་ཨ་ནི་མཐོངམ་ཨིན་པས་ཟེར། གཅིག་འདི་གཙུག་སྡེ་ལེ་ཤ་འདུག་ལགས། དེ་ཚུ་གདོང་ལེན་འབད་དགོ། ཨིན་རུང་གཙུག་སྡེ་ཁག་གི་ནང་འཁོད་ནང་མཉམ་འབྲེལ་ལེགས་ཤོམ་མེད་པའི་གི་སྐྱོན། དེ་ལས་གཅིག་འདི་ད་རྐྱེན་ངན་དེ་ཚུ་ཧང་ཏུ་མ་ཐོན་འབད་བ་ཅིན་གྲ་སྒྲིག་འདི་གནམ་མེད་ས་མེད་ཁག་ཆེ་ལགས། ད་ལྟོ་ཡོད་པའི་གྲ་སྒྲིག་གི་འཆར་གཞི་དེ་ཚུ་ཏེ་བློ་གཏད་ཚུགསཔ་སྦེ་མེད་པའི་གི་དཀའ་ངལ། དེ་ཚུ་ལས་བརྟེན་ཏེ་གི་སྦེ་གློ་བུར་དུ་ཏེ་ ཏེ་མེ་རྐྱེན་རེ་འདྲཝ་རང་བཞིན་གྱི་རྐྱེན་ངན་རེ་ཐོན་འབད་བ་ཅིན་ད་མ་དེ་ལས་བརྟེན་ཏེ་གིས་སྦེ་འཐུས་ཤོར་ནི་གི་ཉེན་ཁ་སྐྱེ་ས་སྐྱེ་ནི་གི་ཉེན་ཁ་ཚུ་དེ་སྦེ་ཡོདཔ་ཅིག་ཨིན་ཟེར། ད་ད་རེས་མི་རྗེ་ཁྱོད་ར་ལྷན་ཁག་གི་དབུ་ཁྲིདཔ་སྦེ་བྱོན་ཏེ་གིས་སྦེ་ལོ་གཅིག་ལྷག་འབདཝ་ད་ལུ་འདི་ཚུ་ནང་ཡང་འགྱུར་བ་ཅིག་ག་ཅི་མཛད་ཡི་ག་ཟེར་མི་ཅིག་སྟབས་མ་བདེཝ་ཚུ་སེལ་ནི་གི་དོན་ལུ་ལྷན་ཁག་གི་དང་མི་རྗེ་གི་དབུ་ཁྲིད་ཀྱི་ཐོག་ལུ་སྦེ་ཕྱག་ལཱ་ཅིག་ག་ཅི་གནང་ཡི་ག་སྟབས་མ་བདེཝ་སེལ་ནི་གི་ཐབས་ཤེས་ཅིག་ག་ཅི་སྒྲིག་དོ་ག་ཟེར་མི་ཅིག། ལགས་སོ། ད་དང་པ་ར་ཏེ་སློབ་དཔོན་ཕུན་ཚོགས་ཁྱོད་རའི་གི་དྲི་བ་གི་ལན་འདི་མ་ཞུ་བའི་གི་ཧེ་མ་ལུ་ཏེ་ད་ད་རེས་ཀྱི་ཁག་ཆེ་ཏོག་ཏོ་གི་ལས་རིམ་གཟིགས་ཏེ་སྦེ་བཞུགས་ཡོད་མི་གི་ཏེ་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་འབྲེལ་ཏེ་སྦེ་ཏེ་སློབ་དཔོན་ཕུན་ཚོགས་ཁྱོད་ར་གི་འགོ་འདྲེན་གྱི་ཐོག་ལུ་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ད་ཨ་རྟག་ར་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཁག་ཆེ་ཏོག་ཏོ་གི་ལས་རིམ་ཏེ་དུས་དང་དུས་སུ་དེ་བཟུམ་མའི་གི་ལས་རིམ་འགོ་འདྲེན་འཐབ་སྟེ་སྦེ་གནང་མི་འདི་ལུ་ཏེ་ང་རའི་གི་ཁ་ཐུག་ལས་ཧིང་དྭངས་མའི་གི་དཀྱིལ་ལས་ར་ཏེ་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ཏེ་ད་ད་རེས་ཁྱོད་རའི་གི་དྲི་བ་དང་པ་ཏེ་ང་བཅས་ར་གི་རྐྱེན་ངན་འཛིན་སྐྱོང་ཟེར་ཏེ་ད་དེ་སྦེ་འགོ་བཙུགས་སྦེ་འབདཝ་ད་ལུ་ཏེ་ང་བཅས་ར་གི་རྒྱལ་ཁབ་འདི་ཏེ་རྐྱེན་ངན་ཚབས་ཆེ་དྲགས་ཀྱི་ཏེ་འབྱུང་སྲིད་པའི་གི་ཏེ་རྒྱལ་ཁབ་ཅིག་ཨིན་ཟེར་ཞུ་ནི་ལགས། ད་དཔེ་འབད་རྐྱེན་ངན་ཟེརཝ་ད་ལུ་ང་བཅས་ར་གི་ས་རུད་ཆུ་རུད་ཏེ་ང་བཅས་ར་གི་ས་ཡོམ་མེ་རྐྱེན་ལེ་ཤ་འདུག་ཟེར་ཞུ་ནི་ལགས། ད་ཨ་ནི་ཚུ་འབྱུང་སྲིད་པའི་གི་རྒྱལ་ཁབ་ཅིག་ཨིན། ཨིན་དེ་ར་འབད་དེ་འབད་རུང་ད་ང་བཅས་ར་གི་རྒྱལ་ཁབ་འདི་ནང་ལུ་གོང་མའི་གི་སྐུ་བསོད་དབང་ཐང་གྲྭ་ཚང་འཕགས་པའི་གི་དགེ་འདུན་དང་ཆོས་སྡེ་ཁག་ཚུ་གི་ཐུགས་སྨོན་ཏེ་ང་བཅས་ར་གི་མི་སེར་ཆ་ཁྱབ་ཀྱི་ཁ་རྗེ་དང་བསོད་ནམས་ལུ་བརྟེན་ཏེ་སྦེ་ང་བཅས་ཀྱི་རྒྱལ་ཁབ་ནང་ལུ་རྐྱེན་ངན་འདི་བྱུང་ཡི། ཨིན་རུང་ཏེ་རྒྱལ་ཁབ་གཞན་ཁ་ལུ་བཟུམ་སྦེ་སྦོམ་སྦེ་མ་བྱུང་ཟེར་ཞུ་ནི་ལགས། ཏེ་དུམ་གྲ་རེ་ཐོན་སྦེ་འབད་མི་ཚུ་ནང་ལུ་ཏེ་ང་བཅས་ར་གི་མི་དབང་རིམ་བྱོན་ཆ་ཁྱབ་ཀྱིས་ཁོང་ར་གི་ཞབས་ཀྱིས་བཅགས་སྤྱན་གྱིས་གཟིགས་ཏེ་སྦེ་ཏེ་མི་སེར་གྱི་སྐྱིད་སྡུག་འདི་ཚུ་ཏེ་མ་བཏུབ་བཏུབ་སྦེ་གཟིགས་ཏེ་སྦེ་ཡོད་ཟེར་ཞུ་ནི། ཏེ་དེ་ནང་ལུ་གཅིག་ད་ང་བཅས་ར་གི་དྲག་ཁག་གསུམ་གྱི་ཏེ་དམག་མི་ཆ་ཁྱབ་བདེ་སྲུངཔ་ཆ་ཁྱབ་དེ་ནང་ལུ་འབྲེལ་བ་ཡོད་པའི་ག་ར་གི་ཁ་ཐུག་ལས་དེ་ནང་ལུ་གཅིག་མཚུངས་སྦེ་ཏེ་དེ་ནང་ལུ་ཏེ་རྒྱབ་སྐྱོར་འདི་ཚུ་མ་བཏུབ་བཏུབ་སྦེ་གནང་སྟེ་སྦེ་ཏེ་ང་བཅས་ར་གི་རྐྱེན་ངན་འདི་ཚུ་གི་ཏེ་གདོང་ལེན་འདི་ཚུ་ཏེ་ལེགས་ཤོམ་སྦེ་འབད་ཚུགས་ཏེ་སྦེ་ཡོད་ཟེར་ཞུ་ནི་ལགས། ད་ཏེ་ང་ར་ཏེ་ད་ནཱ་ལུ་ནང་སྲིད་ལྷན་ཁག་ནང་ལུ་ཏེ་ཕྱག་ཞུ་སྦེ་ཏེ་ད་ལོ་གཅིག་ལྷགཔ་ཅིག་ཡར་སོ་ཡི་ཟེར་ཞུ་ནི། ད་ཨ་ནི་གི་ནང་འཁོད་ནང་ལུ་ད་དང་པ་ར་ཏེ་ང་བཅས་ནང་སྲིད་ལྷན་ཁག་ནང་ལུ་ཏེ་རྐྱེན་ངན་ལྷན་ཁག་འདི་གཅིག་ཏེ་རྐྱེན་ངན་འཛིན་སྐྱོང་ལྟ་དགོ་མི་ཅིག་སྦེ་འབདཝ་ད་ལུ་ཏེ་རྐྱེན་ངན་འཛིན་སྐྱོང་གི་ཐད་ཁར་ལྷོདཔ་ད་ལུ་ཏེ་དང་པ་ར་མི་རྗེ་བློན་ཆེན་ཁོ་རའི་གི་དབུ་ཁྲིད་ཀྱི་འོག་ལུ་སྦེ་ང་བཅས་ར་གི་རྒྱལ་ཡོངས་རྐྱེན་ངན་འཛིན་སྐྱོང་དབང་འཛིན་ཟེར་ད་ཨ་ནི་ཅིག་ཡོད་པས་ཟེར་ཞུ་ནི་ལགས། ད་ཨ་ནི་གི་ཁོ་རའི་གི་ཁྲི་འཛིན་མཛད་དེ་སྦེ་ང་བཅས་ཀྱིས་ཞལ་འཛོམས་ཐེངས་གཉིས་ཚོགས་ཅི་ཟེར་ཞུ་ནི། ད་ཨ་ནི་རྒྱལ་ཡོངས་རྐྱེན་ངན་འཛིན་སྐྱོང་དབང་འཛིན་འདི་ནང་ལུ་ཁག་ཆེ་ཏོག་ཏོ་གི་ཏེ་ད་མི་རྗེ་བློན་ཆེན་ཁོ་ར་དེ་ལས་གཅིག་ང་ར་དེ་ལས་ང་བཅས་ལྷན་ཁག་དགུ་གི་ཏེ་དྲུང་ཆེན་ག་ར་དེ་ནང་ལུ་མི་ཁག་ཆེ་ཏོག་ཏོ་ག་ར་དེ་ནང་ལུ་ཡོད་ཟེར་ཞུ་ནི་ལགས། ཐག་བཅད་མི་ཏེ་རྐྱེན་ངན་བྱུང་མི་འབདཝ་ད་ལུ་དུས་འཕྲལ་ལས་ཐག་བཅད་ཚུགས་མི་གི་ད་ཨ་ནི་གི་ཞལ་འཛོམས་ཐེངས་གཉིས་ཚོགས་སྦེ་ཏེ་དེ་གི་ནང་ལུ་ཏེ་གྲུབ་འབྲས་ཁག་ཆེ་ཏོག་ཏོ་ཅིག་ག་ཅི་ཐོན་ཡི་ག་ཟེར་བ་ཅིན་ང་བཅས་ཀྱི་NEOC ཟེར་སླབ་ཨིན་ལགས། ཏེ་ད་རྒྱལ་ཡོངས་ཚབ་བསྡུར་འགོ་འདྲེན་ལྟེ་བ་ཟེར་སླབ་མས། ཏེ་ཨ་ནི་ཅིག་ཏེ་ད་ང་བཅས་ཀྱིས་ཨ་ནི་ད་གསརཔ་རྐྱབ་ནི་སྦེ་ཏེ་ཨ་ནི་ཅིག་ངོ་མ་འདི་ར་ཁག་ཆེ་ཏོག་ཏོ་འདི་ཏེ་གྲུབ་འབྲས་ཨ་ནི་ཅིག་ཐོན་ཡི་ཟེར་ཞུ་ནི་ལགས། ད་ཨ་ནི་འདི་NEOC ཟེར་མི་འདི་ང་བཅས་ལུ་National Emergency Operating Center ཟེར་ཞུཝ་ཨིན་པས། ད་ཨ་ནི་འདི་ཏེ་ཨ་རུ་རྒྱལ་ཁབ་གཞན་ཁ་ལས་ཕར་བཟུམ་ཅིག་གནམ་མེད་ས་མེད་ཀྱི་ཁག་ཆེ་ཏོག་ཏོ་ཨིན་པས་ཟེར་ཞུ་ནི་ཨིན་ལགས། ཏེ་ང་བཅས་རྒྱལ་ཁབ་ནང་ལུ་ཏེ་ད་ལྟོ་ཨ་ནི་ཅིག་ང་བཅས་ཀྱིས་ཐད་རི་བ་རི་སྦེ་འབད་མ་ཚུགས་པས། ད་ཨ་ནི་ང་བཅས་དུས་ཚོད་འདི་ནང་ལུ་ཐག་བཅད་གཞུང་གི་ཁ་ཐུག་ལས་ཏེ་ད་དེ་ཚུ་གི་མ་དངུལ་འདི་ཚུ་མ་བཏུབ་བཏུབ་སྦེ་གནང་སྟེ་སྦེ་ད་ཨ་ནི་རྐྱབ་ནི་གུ་ཐག་བཅད་དེ་སྦེ་ཡར་སོ་ཡི་ཟེར་ཞུ་ནི། ད་ཨ་ནི་ཁག་ཆེ་དགོ་མི་འདི་ང་བཅས་ར་གིས་ཏེ་ད་ལྟོ་ཚུན་ཚོད་སྦེ་འབདཝ་ད་ལུ་རྐྱེན་ངན་འདི་ཚུ་བྱུང་སྦེ་འབད་བའི་གི་སྐབས་ལུ་ག་ར་གི་ཁ་ཐུག་ལས་བཅའ་རྡོ་འཐབ་སྟེ་སྦེ་རྐྱེན་ངན་བྱུང་ས་གི་ས་གོ་ནང་ལུ་ག་ར་གིས་ཨེབ་ཐག་རྐྱབ་སྒབ་ཐག་རྐྱབ་སྟེ་སྦེ་དེ་སྦེ་འགྱོཝ་མས་ཟེར་ཞུ་ནི་ལགས། ད་ཨ་ནི་སྦེ་འགྱོ་སྦེ་འབདཝ་ད་ལུ་དེ་ནང་ལུ་རྐྱེན་ངན་གྱི་སྐོར་ལས་ཤེས་མི་འདུག་མ་ཤེས་མི་འདུག། ཨ་ནི་སྦེ་འབད་ནི་ལས་ཕར་ཆ་རོགས་འབད་བར་འགྱོ་མི་ལྟ་མ་ཉེསཔ་ཐོན་ནི་གི་ཉེན་ཁ་དེ་སྦེ་གཟིགས་ཏེ་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་གི་ལྟེ་བ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཨ་ནཱ་ལས་ཏེ་ང་བཅས་ར་གི་ཏེ་ད་ཨ་ནཱ་ལུ་གི་འཐུས་མི་ཆ་ཁྱབ་ཏེ་ཨ་ནཱ་ལུ་འོང་། ཨ་ནཱ་ལས་སྦེ་ཏེ་རང་རང་སོ་གི་འགན་ཁུར་འགན་འཁྲི་ཚུ་ག་ཅི་ཨིན་ན་ཨ་ནཱ་ལས་བགོ་བཀྲམ་འབད་དེ་སྦེ་ཏེ་དུས་འཕྲལ་ལས་སྦེ་འབད་འབདཝ་ད་ལུ་ཨ་ནི་གིས་ཅིག་ཏེ་ཕན་སྦོམ་སྦེ་ཐོགས་ཚུགས་ཟེར་ཞུ་ནི་ལགས། ཏེ་ད་ཅིག་འདི་ཁག་ཆེ་ཏོག་ཏོ་འདི་ད་མི་རྗེ་བློན་ཆེན་ཁོ་ར་གིས་དམིགས་བསལ་གྱི་བཀའ་གནང་སྟེ་སྦེ་ཏེ་ད་ད་རེས་ནངས་པ་ང་བཅས་ར་མེན་མར་ལུ་ག་དེ་ཅིག་ཏེ་ས་ཡོམ་གྱི་ཏེ་རྐྱེན་ངན་ཐོན་སྦེ་འབདཝ་ད་ལུ་ད་དཔེ་རོགས་ལུ་ཞབས་ཏོག་འདི་དྲག་སྦེ་ཏེ་ལྟ་མ་ད་ཨ་ནི་ཅིག་དོན་རང་ལུ་འཁོར་ཏེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་མནོ་མ་སྲིད་པའི་གི་ཉེན་ཁ་སྦེ་འགྱོ་ནི་གི་ཅིག་དེ་སྦེ་མཐོངམ་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་ཏེ་ད་རུང་དང་རྗེས་ལས་ར་ཅིག་འདི་ཏེ་ང་བཅས་ར་མངའ་བདག་རིན་པོ་ཆེ་གིས་མཇལ་ཁྲིད་གནང་སྦེ་འབདཝ་ད་ལུ་ས་ཡོམ་ཅིག་སྦོམ་སྦེ་རྐྱབ་འདྲཝ་ཅིག་འབད་བ་ཅིན་ང་བཅས་ཆ་ཁྱབ་ཀྱིས་གྲ་སྒྲིག་ཡོད་ག་ཟེར། གྲ་སྒྲིག་མིན་འདུག་ཟེར། ད་ཨ་ནི་ཅིག་གྲ་སྒྲིག་འབད་དགོ་པས། ཏེ་དེ་ནང་ལུ་མི་རྗེ་བློན་ཆེན་གྱིས་ཏེ་ད་ང་བཅས་ཀྱི་ དུས་འཕྲལ་ལས་འབད་དགོ་པས། དམིགས་བསལ་གྱིས་ང་བཅས་ར་གི་ཐིམ་ཕུག་ལུ་ཚར་གཅིག་དཔེ་ཅིག་བཞག་སྟེ་སྦེ་རྐྱེན་ངན་ཏེ་ད་ཤུགས་ད་ས་ཡོམ་ད་ང་བཅས་ཀྱི་ཚད་གཞི་འབད་བ་ཅིན་7.5དེ་ཅིག་རྐྱབ་སྟེ་སྦེ་ཏེ་གནམ་དགུན་ནུབ་མོ་ལུ་རྐྱབ་པ་ཅིན་ང་བཅས་ཀྱིས་གྲ་སྒྲིག་ཅིག་ག་དེ་སྦེ་འབད་ཚུགས་པ་ག་ཟེར་དམིགས་བསལ་གྱིས་ཨ་ནི་བཟུམ་མའི་གི་འཆར་གཞི་ཅིག་བཟོ་ཟེར་དེ་སྦེ་བཀའ་གནང་ཡི་ཟེར་ཞུ་ནི་ལགས། ད་ཨ་ནི་བཀའ་གནང་མི་གི་ཤུལ་ལས་དེ་ལས་ང་བཅས་ར་གི་ལྷན་ཁག་ཨ་ནི་གི་ནང་ལུ་འབྲེལ་བ་ཡོད་མི་ག་ར་དེ་ནང་ལུ་འགོ་འདྲེན་འཐབ་ཞལ་འཛོམས་ཐེངས་མང་ཧེ་དེམ་ཅིག་ཚོགས་ཞིནམ་ལས་ད་ཨ་ནི་ཧ་ལམ་ཏེ་གྲ་སྒྲིག་ཚུད་ཅི་ཟེར་ཞུ་ནི། ད་ཨ་ནི་མི་རྗེ་བློན་ཆེན་ལུ་ཕུལ། དེ་ལས་མི་རྗེ་བློན་ཆེན་གྱི་ཁ་ཐུག་ལས་སྦེ་ད་རུང་ཕྱི་ཁ་གི་མཁས་མཆོག་ལགས་ད་ཨ་ནི་འདི་གིས་སྦེ་དེ་ལས་ཚར་གཅིག་ལེགས་ཤོམ་སྦེ་བལྟ་ཞིནམ་ལས་དེ་ལས་ཨ་ནི་ང་བཅས་ཀྱིས་ཆ་འཇོག་གྲུབ་པའི་སྒང་ལས་དེ་ལས་དང་པ་ར་ང་བཅས་ཀྱིས་ནཱ་ཐིམ་ཕུག་ལུ་བལྟ་ནི་ལགས། དེ་ལས་སྦེ་ཨ་ནི་ལེགས་ཤོམ་སྦེ་ཡར་སོང་པ་ཅིན་ད་ང་བཅས་ཀྱིས་སི་མུ་ལེ་ཤཱན་ཟེར་ཞུཝ་མས་པ་ལགས། སི་མུ་ལེ་ཤཱན་ཟེར་བ་ཅིན་ད་ཨ་ནི་ངོ་མ་སྦེ་བྱུང་བྱུངམ་བཟུམ་སྦེ་ཚར་གཅིག་ང་བཅས་ཀྱིས་མོ་བཏབ་བཟུམ་ཅིག་སྦེ་འབད་ནི་སྦེ་ཨིན་ཟེར་ཞུ་ནི། ད་ཨ་ནི་ཏེ་ཐིམ་ཕུག་ལུ་སྦེ་ལགས། ད་ཨ་ནཱ་ལུ་དེ་ལས་ལེགས་སྦེ་ཐོན་ནི་མས་སོབ་སྦེ་ཐོན་ནི་མས། ཨ་ནཱ་ལས་ང་བཅས་ཀྱིས་ལེགས་བཅོས་འབད་ཚུགས་ཟེར། ཨ་ནི་འབད་ནི་ལས་དེ་ལས་ང་བཅས་ཀྱིས་གྲ་སྒྲིག་ཡོད་ག་མེད་ག་ཅིག་ཨ་ནཱ་ལས་བལྟ་ཚུགས་ཟེར་ལགས། ཏེ་ད་རེས་ང་བཅས་ཀོན་ཊིན་ཇེན་སི་པི་ལཱན་ཟེར་མི་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་ང་བཅས་ར་གི་ཐིམ་ཕུག་གི་ཟམ་ག་དེམ་ཅིག་འདུག་ཟེར་ཟམ་གྱི་གྱངས་ཁ། དེ་ལས་ཏེ་ཨ་ནཱ་ལས་ཟམ་ངོ་མ་བདག་འཛིན་འབད་དགོཔ་ཨ་ནི་གི་ཚབ་མ་སྦེ་ག་དེམ་ཅིག་དགོ་པས་ག་ཟེར། ཟམ་གྱི་གྱངས་ཁ་ལམ་ག་དེ་ཁག་ཆེ་ག་ཟེར། དེ་ལས་ང་བཅས་བཟའ་འཐུང་གི་ཁ་ཐུག་ལས་འབད་བ་ཅིན་ག་ཡི་གི་ལྷན་ཁག་ག་ཡི་གི་དེ་སྦེ་འབད་ནི། ཨ་ནི་གི་ང་བཅས་ཀོན་ཊིན་ཇེན་སི་པི་ལཱན་ནང་ལུ་ལྷན་ཁག་རེ་རེ་གི་ཁ་ཐུག་ལས་འགན་ཁུར་འགན་འཁྲི་འདི་ཚུ་མ་བཏུབ་བཏུབ་སྦེ་བཀལ་ཏེ་སྦེ་རྐྱེན་ངན་བྱུང་སྟེ་སྦེ་ཡར་སོང་པ་ཅིན་བཅའ་བསྡུ་འཐབ་སྟེ་སྦེ་སྡོད་མ་དགོ་པར་ང་བཅས་ཀྱིས་གཅིག་གིས་གཅིག་ལུ་བརྒྱུད་འཕྲིན་བཏང་སྟེ་སྦེ་སྡོད་མ་དགོ་པར་འབད་ཞིནམ་ལས་ག་ར་དུས་འཕྲལ་ལས་རྐྱེན་ངན་བྱུངམ་ཅིག་རང་རང་སོ་གི་འགན་ཁུར་འབག་སྟེ་སྦེ་འབད་ཚུགས་པའི་གི་ང་བཅས་ཀྱིས་ཨ་ནི་བཟུམ་མའི་གི་ཅིག་གྲ་སྒྲིག་དེ་སྦེ་ཚུད་དེ་སྦེ་ཡོད་ཟེར་ཞུ་ནི། ལགས། ཨ་ནི་གུ་ར་འཕྲོ་ནེམ་འདི་འདི་གུ་ར་ཞུ་དགོ་ནི་མས་ཟེར། ད་རྐྱེན་ངན་འཛིན་སྐྱོང་ཟེརཝ་ད་ང་བཅས་ར་གི་རྒྱལ་ཁབ་ནང་ལོ་དུས་ཅི་སང་ཕོད་མེད་པར་ཉེན་ཁ་ཅིག་འདི་ནགས་ཚལ་མེ་རྐྱེན་འདི་ར་ཨིན་པས་ཟེར། ལགས། དཔྱེ་འབད་ཞུ་ན་སྤྱི་ལོ་2000ལུ་2020ལུ་ཨིན་པ་ཅིན་གྱངས་ཁ་26དེ་ཅིག་ཐོནམ་མས་ཟེར། དེ་ནང་ལས་ཡར་སེང་འགྱོ་ཡི་འགྱོ་ཡི་འགྱོ་ཡི་ན་ཧིང་སྤྱི་ལོ་2024ལུ་ཨིནམ་འདྲཝ་ཅིག་འབད་བ་ཅིན་གྱངས་ཁ་ལས་བཅད་སོང་པ་ཅིན་ཡོདཔ་ཅིག་ནགས་ཚལ་མེ་རྐྱེན་ཁག་87དེ་ཅིག 61དེ་ཅིག་གིས་ཡར་སེང་སོང་སྟེ་གི་སྦེ་སོང་འདུག་ཟེར། དུས་ཅི་བཟུམ་ཅིག་འབད་བ་ཅིན་ད་རེས་ར་དཔེ་བཞག་བཏུབ། ཡར་བདེ་མཆོག་གླིང་དང་རི་ནང་ལུ་མེ་འབརཝ་མས་ཟེར། ཕར་ཧཱ་བཟུམ་ཅིག་འབད་བ་ཅིན་ཧཱ་ཀ་སུ་ལུ་མེ་རྐྱེན་ཚུ་ཨ་ནི་སྦེ་བྱུང་བའི་བསྒང་ར་འདུག་ཟེར། གྱངས་ཁ་ལས་བཅད་སོང་པ་ཅིན་ཟླཝ་གཅིག་ནང་ལུ་མེ་རྐྱེན་ཁག་40དེ་ཅིག་བྱུང་བྱུང་བའི་གི་སྙན་ཞུ་འདུག་ལགས། ཨ་ནི་འབདཝ་ད་རྐྱེན་ངན་འཛིན་སྐྱོང་གི་གྲ་སྒྲིག་ཡོདཔ་འདྲཝ་ཅིག་འབད་བ་ཅིན་གྲ་སྒྲིག་འདི་སྤྱིར་བཏང་ག་ཅི་ནང་ཡང་ཁག་ཆེ་ལགས། ཨིན་རུང་ཡང་ད་རེས་ཐད་ཀར་དུ་ཨ་ནི་བཟུམ་མའི་གི་འཚུབ་འདི་ཚུ་ད་འབདཝ་ད་འདི་མེ་རྐྱེན་ནང་ལུ་འདི་ཐད་ཀར་དུ་གདོང་ལེན་འབད་ཚུགས་པའི་གི་གྲ་སྒྲིག་ཅིག་འོང་དགོ་ནི་མས་ཟེར། དེ་ཡང་མི་རྗེ་གིས་གསུང་མི་འདི་ནང་ག་དེ་སྦེ་ཚུད་དེ་ཡོད་ག་ཟེར་མི་ཅིག། ལགས། དེ་ཚུ་ཡང་ལྷན་ཁག་གིས་ག་དེ་སྦེ་ཟེར་དོ་ག། ལགས། བཀའ་དྲིན་ཆེ་ལགས། ད་ཅིག་ཨ་ནི་ང་བཅས་ར་གི་གདོང་ལེན་ཟེར་སླབ་རུང་ཁག་ཆེ་ཏོག་ཏོ་ཟེར་སླབ་རུང་ཅིག་ཨ་ནི་མེ་རྐྱེན་འདི་ཨིན་ཟེར་ཞུ་ནི་ལགས། ཏེ་ད་ང་ར་ཡང་ཏེ་མེ་རྐྱེན་ཐེངས་མང་ཧེང་དེམ་ཅིག་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི། ཏེ་ད་ཨ་ནཱ་ལས་བཅའ་མར་གཏོགས་སྦེ་འབདཝ་ད་ལུ་ཏེ་ཨ་ནི་ཚུ་གི་ཏེ་ཉམས་མྱོང་ཡང་ཏེ་ལེ་ཤ་ར་ཐོབ་ཅི་ཟེར་ཞུ་ནི་ལགས། ཏེ་ད་མེ་རྐྱེན་འདི་ཏེ་སློབ་དཔོན་ཕུན་ཚོགས་ཁྱོད་ར་གིས་ནཱ་ལུ་ད་ལྟོ་གསུང་དོ་བཟུམ་སྦེ་མེ་རྐྱེན་འདི་ས་གོ་ཐེམ་དེ་ཁ་ལས་བྱུང་ཧེ་མ་ལས་བྱུང་ནུག། ད་དུས་ཅི་ལེ་ཤ་བྱུང་སྦེ་འབདཝ་ད་ལུ་ཏེ་ད་ང་བཅས་ར་ག་ར་ཚ་གྱང་ལང་ཡི་ཟེར་ཞུ་ནི་ལགས། ཏེ་ང་བཅས་IFFCG ཟེར་ཅིག་ཡོད་པས་ལགས། ད་ང་བཅས་ར་གི་ནགས་ཚལ་མེ་རྐྱེན་ལས་སྲུང་སྐྱོབ་ཀྱི་ཚོགས་ཆུང་ཟེར་ཅིག་ཡོད་པས་ལགས། ད་ཨ་ནི་ཧེ་མ་ལས་སྡོད་ནུག། ཨིནམ་ད་ལུ་ཏེ་དེ་ཏེ་ལ་ནང་གི་འཐུས་མི་ཚུ་ཏེ་ལ་ལུ་ཕྱི་ཁར་བྱོན་ཏེ་ཡར་སོང་ནུག། ལ་ལུ་ཚེ་ལས་འདས་སོང་ནུག། ཏེ་ད་ང་ར་གིས་ཨ་ནི་གི་ཁྲི་འཛིན་ཅིག་སྦེ་འབད་ཞིནམ་ལས་ང་ར་གིས་འགོ་འདྲེན་འཐབ་སྟེ་སྦེ་འབད་ཞིནམ་ལས་ཏེ་ང་བཅས་ཀྱིས་ཞལ་འཛོམས་ཐེངས་མང་ཧེང་དེམ་ཅིག་ཚོགས་ཅི་ཟེར་ཞུ་ནི་ལགས། ཨ་ནི་སྦེ་ཚོགས་ཏེ་སྦེ་སྡོད་སྡོད་པའི་གི་བར་ན་ལུ་ཏེ་མི་རྗེ་བློན་ཆེན་གྱི་ཁ་ཐུག་ལས་ཏེ་ད་ད་ཅི་ཡར་ལུ་ཞུ་མི་འདི་ཨ་ནི་ཅིག་མི་འདྲ་ཟེར་ཞུ་ནི། ལགས། ད་དམིགས་བསལ་གྱིས་ཏེ་ང་བཅས་ཀྱིས་ཐབས་ལམ་དང་འཆར་གཞི་ཅིག་བཟོ་དགོ་པས་ཟེར། ད་ཨ་ནི་ཧའི་ལེ་ཝེལ་ཀོ་མི་ཊི་ཟེར་ཆེ་མཐོ་གི་ཏེ་ཚོགས་ཆུང་ཅིག་བཙུགས་ཞིནམ་ལས་ར་ཏེ་ད་ང་བཅས་ཀྱི་མེ་རྐྱེན་འདི་ཏེ་ག་ཅི་སྦེ་བཀག་མ་ཚུགས་པས་ན། གནས་ཚུལ་ཚུ་ག་དེ་སྦེ་ཐོན་དགོ་པས་ན་ཚར་ཅིག་བལྟ་ཟེར་དམིགས་བསལ་གྱིས་མི་རྗེ་བློན་ཆེན་གྱིས་བཀའ་གནང་སྟེ་སྦེ་ང་བཅས་ཀྱིས་ཨ་ནི་གི་ཚོགས་ཆུང་ཅིག་ཚོགས་ཅི་ཟེར་ཞུ་ནི་ལགས། ད་ཨ་ནི་ཚོགས་ཆུང་གི་གྲངས་སུ་ལུ་འཐུས་མི་ག་དང་ག་ཡོད་ག་ཟེར་བ་ཅིན་ད་ཅི་གློག་མེ་ལས་འཛིན་གྱི་ཁ་ཐུག་ལས་ཡོད་ཟེར་ཞུ་ནི། ད་གློག་མེ་ལས་འཛིན་ཁོ་ར་གི་འཛིན་སྐྱོང་མདོ་ཆེན་ལགས། དེ་ལས་ང་བཅས་ཀྱི་རྒྱལ་གཞུང་འབྲུག་གི་འགག་སྡེ་བདེ་སྲུང་། དེ་ལས་ང་བཅས་ཀྱི་ས་གནས་གཞུང་གི་ད་རྐྱེན་ངན་འཛིན་སྐྱོང་ལས་ཁུངས་ཀྱི་ཁ་ཐུག་ལས་སྦེ་ཏེ་ང་བཅས་མི་ངོམ་ཨ་ནེམ་ཅིག་ཁག་ཆེ་ཏོག་ཏོ་ང་བཅས་དེ་ནང་ལུ་སྡོད་ཞིནམ་ལས་ང་བཅས་ཀྱིས་དོ་རུང་དེ་གི་ནགས་ཚལ་མེ་རྐྱེན་ལས་སྲུང་སྐྱོབ་འབད་ཚུགས་པའི་གི་ཐབས་ལམ་དང་འཆར་གཞི་ཅིག་ཏེ་ད་ལེགས་ཤོམ་སྦེ་བཟོ་ཚར་ཡི་ཟེར་ཞུ་ནི་ལགས། ད་ཨ་ནི་བཟོ་ཚར་སྦེ་འབད་ཞིནམ་ལས་ཏེ་མི་རྗེ་བློན་ཆེན་ཁོ་ར་ལུ་ཕུལ་ཏེ་སྦེ་ཡོད། ཏེ་ད་ནཱ་ལུ་མི་རྗེ་བློན་ཆེན་ཁོ་ར་གིས་ཚར་ཅིག་གཟིགས་སྦེ་འབད་ཞིནམ་ལས་དེ་ལས་ནཱ་ལས་ཕར་ཨ་ནི་ང་བཅས་རྫོང་ཁག་20ནང་ག་ར་ལུ་དེ་སྦེ་ཕུལ་འོང་ཟེར་ཞུ་ནི་ལགས། ད་ཨ་ནི་གི་ཐད་ཁར་ལྷོདཔ་ད་ལུ་ད་ང་བཅས་དེ་ནང་ལུ་ཁག་ཆེ་ཏོག་ཏོ་ཅིག་གསུང་གྲོས་ག་ཅི་བྱུང་ཡི་ག་ཟེར་བ་ཅིན་གཙོ་བོ་ར་མེ་རྐྱེན་འདི་cause of fire ཟེར་forest fire། ག་ཅི་ལས་བརྟེན་ཏེ་སྦེ་བྱུངམ་ཨིན་ན་ཟེར། ཨ་ནི་གི་ཐབས་ལམ་ག་དེ་སྦེ་སྒྲིག་ནི་ཨིན་ན་ཟེར། ག་གིས་འཐུས་ཤོར་སོང་ནུག་ག་ཟེར། འགན་ཁུར་འགན་འཁྲི་ག་དེ་སྦེ་ཕོགཔ་མས་ག་ཟེར། ད་ང་བཅས་ཨ་ནི་ཚུ་གུ་གསུང་གྲོས་ལེ་ཤ་སྦེ་ར་གནང་ཡི་ཟེར་ཞུ་ནི་ཨིན་ལགས། ད་ཁག་ཆེ་ཏོག་ཏོ་ཅིག་ད་ད་ལྟོ་ཚུན་ཚོད་ཅིག་ཏེ་ད་འབྲུག་གློག་མེ་ལས་འཛིན་གྱིས་ར་ཏེ་མེ་རྐྱེན་བྱུངམ་ཨིན་མས་ཟེར་བའི་གི་ཏེ་ག་ར་གིས་དེ་སྦེ་གསུང་གྲོས་དེ་སྦེ་ཐོན་ཏེ་སྦེ་ཡོད། ཏེ་ད་ཨ་ནི་ཚུ་ཡང་ང་བཅས་ཁོ་ར་དང་གཅིག་ཁར་ལུ་བསྟུན་གྲོས་ལེགས་ཤོམ་སྦེ་རྐྱབ་སྦེ་འབདཝ་ད་ལུ་ཏེ་ད་ལྟོ་ཚུན་ཚོད་སྟབས་མ་བདེཝ་ཅིག་ག་དེ་སྦེ་ཐོན་ཏེ་སྦེ་འདུག་ག་ཟེར་བ་ཅིན་ཏེ་ད་འབྲུག་གློག་མེ་ལས་འཛིན་ལུ་ང་བཅས་ཀྱིས་རའིཊ་ཨོཕ་ཝེ་ཟེར་སླབ་མས་པ་ལགས། ཏེ་ད་ཁོང་ར་གི་གློག་ཐག་གི་འོག་ལས་ཕར་འགྱོ་མི་གི་ང་བཅས་ར་གི་ཚལ་མ་འདི་ཚུ་བརྫམ་དགོ་པས་པ་ལགས། ཤིང་འགས་ནི་གི་ཤིང་མེ་རྐྱེན་ཅིག་འདི་ཤིང་འགས་ཞིནམ་ལས་མེ་ཐག་གུ་རེ་མེ་ཐག་གུ་ལས་སྦེ་མེ་མར་བུད་ཞིནམ་ལས་ཅིག་མེ་རྐྱེན་དེ་ལས་སྦེ་བྱུངམ་མས། ཨ་ནི་ཚུ་གི་ཁ་ཐུག་ལུ་ད་ལྟོ་ཚུན་ཚོད་རའིཊ་ཨོཕ་ཝེ་འདི་ཁོང་ལུ་བི་པི་སི་ལུ་མ་ཐོབ་པར་འདུག་ཟེར་ཞུ་ནི་ལགས། ད་ང་བཅས་གསུང་གྲོས་ཅིག་ག་ཅི་བྱུང་ཡི་ག་ཟེར་བ་ཅིན་ཁོང་ཆ་ཁྱབ་ལུ་རའིཊ་ཨོཕ་ཝེ་འདི་ད་རུང་འབྲུག་གློག་མེ་ལས་འཛིན་ལུ་ཤིང་འགས་ནི་གི་ཉེན་ཁ་ཡོདཔ་འདྲཝ་ཅིག་འབད་བ་ཅིན་བརྡབ་ད་ཟེར། ལགས། ཏེ་ད་ཁོང་ར་གིས་ག་དེམ་ཅིག་ཆབ་སྲིད་ཀྱི་ཨ་ནཱ་ཕར་ལུ་བརྡབ་རུང་བརྡབ་དགོ་པས། ཏེ་ཨ་ནི་བཟུམ་མའི་གི་རའིཊ་ཨོཕ་ཝེ་ཁོང་ལུ་ཅིག་ཏེ་ཅིག་ཁག་ཆེ་ཏོག་ཏོ་ཅིག་གསུང་གྲོས་འདི་བྱུང་ཡི་ཟེར་ཞུ་ནི་ལགས། དེ་ལས་ཅིག་འདི་ཨ་ནི་ད་ཁོང་གི་སབ་སི་ཊེ་ཤཱན་ཟེར་ད་ང་བཅས་ར་གི་བི་ཇི་ལི་གི་ཨམ་འདུག་པ་སྨོ་ལགས། ད་ཨ་ནི་ཚུ་ཡོདཔ་ད་ལུ་ཅིག་ཨ་ནཱ་ལས་ཁྲིག་ཁྲི་ཏེ་ཨ་ནི་མེ་རེ་འབར་སྦེ་འབདཝ་ད་ལུ་ཨ་ནཱ་ལས་མེ་རྐྱེན་བྱུངམ་མས་ཟེར། ཨ་ནི་གི་ས་གོ་ཡོད་རིགས་ཡོད་ཚད་ཅིག་ད་ང་བཅས་ཀྱིས་ཨ་ནི་ད་རྩིས་ས་བཏང་དགོ་པི་སི་སི་རྐྱབ་དགོ་པས། ད་ཁོང་ར་གིས་རུང་ཏེ་འབད་ནི་སྦེ་ཞལ་གྱིས་བཞེས་ཅི་ཟེར་ཞུ་ནི་ལགས། ད་ཨ་ནི་ཚུ་ཡང་ང་བཅས་ད་པི་སི་སི་རྐྱབ་སྦེ་ཏེ་ད་མ་བཏུབ་བཏུབ་སྦེ་བཟོ་དགོ་པས། ཏེ་ཅིག་ཨ་ནི་སྦེ་ཐག་བཅད་ཅི་ཟེར་ཞུ་ནི། དེ་ལས་ད་ཅིག་འདི་ང་བཅས་ར་གི་ནགས་ཚལ་འདི་མེ་རྐྱེན་འདི་བྱུང་སྦེ་འགྱོ་སྦེ་འབདཝ་ད་ལུ་ཏེ་ད་ང་བཅས་ར་གི་ཚ་གྱང་ངོ་མ་ཅིག་ད་དཔེ་འབད་བ་ཅིན་ད་ཇ་མ་མཚམས་ར་དགོན་པ་གི་འོག་ལས་མེ་རྐྱེན་བྱུང་སྦེ་འབདཝ་ད་ལུ་ཏེ་ཞབས་ཕྱི་པ་ཁོ་ར་མར་བྱོན་ཏེ་གནམ་མེད་ས་མེད་ཀྱི་ཐུགས་ཀྱི་ཚ་གྱང་བཞེས་ཡི་ཟེར་ཞུ་ནི་ལགས། ད་ལྷ་ཁང་འདི་མེ་ལུ་ཤོར་མི་འོང་ག་ཟེར། ད་ཨ་ནི་བཟུམ་སྦེ་འབདཝ་ད་ལུ་ད་ནཱ་ལས་ཕར་ད་ང་བཅས་ཀྱི་ལྷ་ཁང་དགོན་སྡེ་རྩ་ཆེ་ཏོག་ཏོ་འདི་ཚུ་ག་ར་བསྐོར་ཏེ་གི་དེ་སྦེ་ཏེ་ང་བཅས་ཀྱི་ཕ་ཡར་ལའིན་ཟེར་ཞུཝ་མས། ཨིང་ལིཤ་ནང་འབད་ད་ང་བཅས་ར་རྫོང་ཁ་ནང་འབད་བ་ཅིན་མེ་གི་རོ་ཟེར་མེ་རོ་རྐྱབ་དགོ་ཟེར་ཞུཝ་མས་ལགས། ད་ཨ་ནི་ཚུ་ཡང་ང་བཅས་ག་ར་ད་ཤིང་བཏོག་ནི་ཨིན་རུང་ཚལ་མ་བརྫམ་ནི་ཨིན་རུང་ཏེ་ནགས་ཚལ་ལས་ཁུངས་ཀྱི་ཁ་ཐུག་ལས་བཀག་ཆ་མ་འབད་བར་འབད་ཞིནམ་ལས་ཨ་ནི་ཚུ་ཡང་ག་ར་འབད་དགོ་པས། ཏེ་ང་བཅས་ཅིག་ཨ་ནི་ཚུ་བྱུང་ཡི་ཟེར་ཞུ་ནི་ལགས། དེ་ལས་ད་དགོངསམ་མ་ཁྲེལ་ལགས། དེ་ལས་ད་ཅི་འདི་ད་ད་ལྟོ་ང་བཅས་ར་གི་ནཱ་ལས་ཕར་ལུ་ཏེ་མེ་རྐྱེན་འདི་ཚུ་བྱུང་སྦེ་འབདཝ་ད་ལུ་ཏེ་ད་རྩི་དང་ཟེར་བཏང་མི་མེད། ཏེ་མེ་སྤར་དོ་རུང་ཁྱད་མེད་པའི་གི་ཐུགས་བཞེད་དེ་སྦེ་གནང་དོ་ཡོདཔ་འོང་ནི་མས་ལགས། ད་ཅི་ང་བཅས་ཀྱིས་ད་ནཱ་ལས་ཕར་བཟུམ་ཅིག་འབད་བ་ཅིན་ཨ་ནི་འདི་ཆ་འཇོག་གྲུབ་སྦེ་འགྱོ་ནི་ལས་ཉེས་བྱ་དང་ཉེས་ཁྲིམས་འདི་ཚུ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ད་ནཱ་ལས་ཕར་ལུ་ད་ང་བཅས་ཀྱིས་ནགས་ཚལ་མེ་རྐྱེན་བཏང་སྟེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ད་ཨ་ནི་ཚུ་ལུ་ང་བཅས་ཀྱིས་ཉེས་བྱ་དང་ཉེས་ཁྲིམས་སྦོམ་སྦེ་བཀལ། ད་ཉེས་བྱ་དང་ཉེས་ཁྲིམས་ཟེརཝ་ད་ལུ་ཏེ་ད་ཅི་འབད་བ་ཅིན་ད་གྱངས་ཁ་འདི་ག་དེ་སྦེ་བཞག་སྟེ་ཡོད་ཟེར་བ་ཅིན་ཏེ་ཤིང་རེ་རེ་ལུ་ཏི་རུ་100་རེ་སྦེ། ཏེ་ཨ་ནི་བཟུམ་མའི་གི་ཉེས་ཁྲིམས་ཏེ་ས་གི་རྒྱ་ཚད་འབད་བ་ཅིན་ཨེ་ཀར་རེ་ལུ་ཏི་རུ་200་རེ་ཕོགཔ་སྦེ། ཏེ་ཨ་ནི་ཚུ་ཁོང་ར་ལུ་ཏེ་ང་བཅས་ཀྱིས་ལེགས་ཤོམ་སྦེ་ལྟ་རྟོག་འབད། དེ་ལས་ཏེ་ད་མེ་བཏང་མི་འདི་ཚུ་ག་ཨིན་ན་སི་སི་ཊི་ཝི་གི་འཕྲུལ་ཆས་འདི་ཚུ་བཙུགས་ཏེ་སྦེ་ཏེ་ང་བཅས་ཨ་ནི་ཚུ་ག་ར་ཏེ་ད་ང་བཅས་ཀྱིས་ཨ་ནཱ་ལུ་སྒྲིག་གཞི་ལམ་ལུགས་འདི་ཚུ་མ་བཏུབ་བཏུབ་སྦེ་ཚུད་དེ་ཡོད་ལགས། དེ་ལས་ད་ཅིག་ཁག་ཆེ་ཏོག་ཏོ་འདི་ར་གནམ་དགུན་ཐོན་རིམ་བཞིན་ཏེ་ང་བཅས་ར་གི་ད་གློག་མེ་ལས་འཛིན་གྱིས་གཅིག། དེ་ལས་ས་གནས་གཞུང་གིས་གཉིས། དེ་ལས་ང་བཅས་ཅིག་ནགས་ཚལ་འགོ་དཔོན་ཨ་ནི་གསུམ་མཉམ་རུབ་ཀྱི་ཐོག་ལས་སྦེ་འབད་ཞིནམ་ལས་གནམ་དགུན་ཚར་གཅིག་ག་ར་ཞིབ་དཔྱད་འབད་བར་འགྱོ་དགོཔ་ཨིན་ལགས། ཤིང་འགས་ནི་ཉེན་ཁ་འདུག་ག་ཟེར་མིན་ནུག་ག་ཟེར་བལྟ་ཞིནམ་ལས་ཁོང་གིས་སྙན་ཞུ་འདི་ཚུ་འབད་དགོཔ་ཨིན་ལགས། ད་ཨ་ནི་ཚུ་ལྟ་མ་གལ་སྲིད་ཀྱི་ཁོང་གིས་མ་འབད་བར་ཨ་ནི་ལས་བརྟེན་ཏེ་སྦེ་མེ་རྐྱེན་བྱུང་སྟེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ད་ཨ་ནི་ལས་ཁོང་ལུ་འགན་ཁུར་འགན་འཁྲི་ཨ་ནི་ཉེས་བྱ་འདི་ཚུ་ག་དེ་སྦེ་ཕོགཔ་ཨིན་ན་ག་ར་ཧིང་སངས་ས་སྦེ་བཙུགས་ཏེ་སྦེ་ད་ཨ་ནི་སྦེ་ཡོད་ཟེར་ཞུ་ནི། བཀའ་དྲིན་ཆེ་ལགས། མི་རྗེ་བཀའ་དྲིན་ཆེ། བཅའ་སྒྲིག་མ་བཏུབ་བཏུབ་སྦེ་ཚུད་དོ་ཡོད་པའི་གི་ལོ་རྒྱུས་མས་ཟེར། ད་སང་ཕོད་འདི་ཚུ་ཡང་ཨ་ནེམ་ཅིག་ཁར་ཨ་ནི་བཟུམ་མའི་རྐྱེན་ངན་འདི་ཚུ་ཏེ་སྦོམ་སྦེ་མ་བྱུང་པར་ཏེ་ལེགས་ཤོམ་སྦེ་སྡོད་ཚུགས་པའི་གི་རེ་བ་ཡོད་ཟེར། གལ་སྲིད་ད་རེས་བཅའ་སྒྲིག་ཨ་ནི་བཟུམ་སྦེ་རྐྱབ་བཙུགས་ཏེ་ཁག་གིས་མཉམ་འབྲེལ་སྦེ་གྲ་སྒྲིག་ཨ་ནི་སྦེ་ཚུད་དེ་འབད་རུང་ཏེ་ཐང་ཐེངས་ཅིག་འབདན་ལོག་སྟེ་ར་མི་རྗེ་ཁྱོད་ར་ལུ་ར་གསོལཝ་བཏབ་དགོཔ་འོང་ཟེར། བཀའ་དྲིན་ཆེ་ལགས་མི་རྗེ། ད་རྐྱེན་ངན་འཛིན་སྐྱོང་གི་འདི་ཨ་ནེམ་ཅིག་སྦེ་བཞག་སྦེ་ད་ནང་སྲིད་ལྷན་ཁག་ནང་ཁག་ཆེ་ཤོས་ཅིག་ས་གནས་གཞུང་འདི་ཨིན་ཟེར། ད་ས་གནས་གཞུང་ཟེརཝ་ད་ལུ་མ་པ་གྲུབ་འབྲས་ལེ་ཤ་བཏོན་ཏེ་ལགས་ལོགས་ཅིག་ཁ་ལས། དེ་འབདཝ་ད་ངེ་གི་འདི་སྟབས་མ་བདེཝ་ཅིག་གུ་སྦེ་ཞུ་དགོ་ནི་མས་ཟེར། ད་འཕྲལ་ཁམས་ཅིག་ཁར་ས་གནས་གཞུང་གིས་ད་ང་བཅས་ར་གི་རྒྱལ་ཁབ་ནང་འཆར་དངུལ་ལངམ་སྦེ་མི་ཐོབ་པས་ཟེར་གྱི་བརྗེད་ཀྱི་ཤོར་མི་ལེ་ཤ་ཡོད་ལགས་བཙུགས་ཏེ། དེ་ལས་ལོགས་ཅིག་ཁ་ལས་ཏེ་འདི་ཚུ་བཏང་མི་ཚུ་ཡང་དུས་ཚོད་ཁར་མཇུག་བསྡུ་མ་ཚུགས། དེ་ལས་ལག་ལེན་འཐབ་མི་ཚུ་ཡང་ཕར་གཙོ་རིམ་དང་འཁྲིལ་ཏེ་གིས་སྦེ་ལག་ལེན་འཐབ་མ་ཚུགས་པས་ཟེར་ས་གནས་གཞུང་གི་ས་གོ་ནང་ལས་ཕར་ཡང་ཨ་ནི་བཟུམ་མའི་གི་དཀའ་ངལ་ཐོན་འབདཝ་ད་ནང་སྲིད་ལྷན་ཁག་འབྲེལ་བ་ཡོད་པའི་གི་ལྷན་ཁག་འདི་ཨིན་པ་ཅིན་ནང་སྲིད་ལྷན་ཁག་ཨིན་པས་ཟེར། ཏེ་དོགས་པ་འདི་ག་ཅི་ཆགསཔ་སྨོ་ཟེར་བ་ཅིན་ས་གནས་གཞུང་ལུ་དགོས་མཁོ་ཡོད་པའི་གི་སྦྱོང་བརྡར་ཚུ་དུས་ཚོད་ཁར་མི་ཐོབ་པས་ཟེར། ང་བཅས་ཀྱི་མཐོང་སྣང་ལུ་ཡང་ཨ་ནི་སྦེ་མཐོངམ་མས་ལགས། ས་གནས་གཞུང་གི་འཐུས་མི་ཚུ་གིས་འདི་ཤེསཔ་ཨིན་པས་ཟེར། ལམ་སྟོན་དང་སྒྲིག་གཞི་འདི་ཚུ་གི་གོ་བརྡ་འདི་ཚུ་ཁོང་ལུ་དགོཔ་འདི་ཧིང་སངས་ས་སྦེ་མ་ཐོབ་ལས་བརྟེན་ཏེ་གིས་སྦེ་སྟབས་མ་བདེཝ་འདི་ཚུ་ཨ་ནི་སྦེ་ཐོནམ་མེན་ན་ཟེར། ད་སྟབས་མ་བདེཝ་འདི་ཚུ་སེལ་དགོ་ལྷན་ཁག་གི་འཆར་གཞི་དང་གཙོ་རིམ་དང་ར་འཁྲིལ་དགོ་པས་ཟེར། ཨ་ནི་འབདཝ་ད་དགོས་མཁོ་ཡོད་པའི་གི་སྦྱོང་བརྡར་གནང་ནི་དེ་ལས་གོ་བ་བརྡ་སྤྲོད་ཚུ་ལེགས་ཤོམ་སྦེ་དུས་ཚོད་ཁར་སྤྲོད་ནི་གི་ཐང་ཐིག་ཅིག་ལྷན་ཁག་ལས་ཤོར་དོ་མེན་ན་ཟེར་མི་ཅིག་དོགས་པ་ཨ་ནི་སྦེ་བཞེསཔ་ཆགསཔ་ཨིན་པས། ཉམས་མྱོང་ཡང་ཨ་ནི་སྦེ་འདུག་མི་འདུག་ཟེར། ཨ་ནི་འབདཝ་ད་སྟབས་མ་བདེཝ་ཚུ་སེལ་ནི་གི་དོན་ལུ་ག་ཅི་མཛད་དོ་ག་ཟེར་མི་ཅིག་ཞུ་དགོ་ནི་མས་ཟེར། ལགས་ལགས། ད་ཅི་ང་བཅས་ར་གི་ས་གནས་གཞུང་འདི་གནམ་མེད་ས་མེད་ཀྱི་ཁག་ཆེ་ཏོག་ཏོ་ཨིན། ས་གནས་གཞུང་འདི་ཏེ་ད་མི་དབང་མངའ་བདག་རིན་པོ་ཆེ་གིས་གསུང་ནི་ཡོད་ལགས། མི་སེར་གྱི་དོན་ལུ་ཐག་ཉེ་ཤོས་ཀྱི་གཞུང་ཨིན་ཟེར། མི་སེར་ལུ་ཐད་ཀར་དུ་ཕན་ཐོགས་མི་གི་གཞུང་འདི་ཅིག་ཏེ་ས་གནས་གཞུང་ཨིན་ཟེར། ཏེ་ད་ང་བཅས་ར་ནང་སྲིད་ལྷན་ཁག་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་ས་གནས་གཞུང་འདི་ཁག་ཆེ་ཏོག་ཏོ་སྦེ་ད་ཨ་ནི་འདི་ང་བཅས་ཀྱིས་འདི་ལུ་བརྩོན་ཤུགས་སྦོམ་སྦེ་ར་བསྐྱེད་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ད་ཅི་ཏེ་ང་བཅས་ར་གི་ཏེ་ད་མི་སེར་ལུ་ཕན་ཐོགས་དགོཔ་འདྲཝ་ཅིག་འབད་བ་ཅིན་ས་གནས་གཞུང་གི་འགོ་ཁྲིདཔ་ཆ་ཁྱབ་དེ་ལས་ས་གནས་གཞུང་ནང་ལུ་ཕྱག་ལཱ་གནང་མི་འདི་ཚུ་ཁོང་གི་རིག་རྩལ་ཁོང་གི་ཤེས་ཚད་ག་ཅི་ར་འབད་དེ་འབད་རུང་ཏེ་ཁོང་གིས་མ་བཏུབ་བཏུབ་སྦེ་བཟོ་དགོ་པས་ཟེར་ཞུ་ནི་ཨིན་ལགས། ད་ཨ་ནི་གི་དོན་ལུ་འབད་དགོཔ་འདྲཝ་ཅིག་འབད་བ་ཅིན་ཁོང་མཁས་རིག་ཅན་སྦེ་བཟོ་དགོཔ་འདྲཝ་ཅིག་འབད་བ་ཅིན་དེ་ལས་སྦེ་ཕུན་ཚོགས་ཁྱོད་ར་གིས་ད་ལྟོ་ནཱ་ལུ་གསུང་དོ་བཟུམ་སྦེ་ཨིན། ཏེ་ཁོང་ལུ་སྦྱོང་བརྡར་འདི་ཚུ་མ་བཏུབ་བཏུབ་སྦེ་དགོ་པས་ཟེར་ཞུ་ནི་ཨིན་ལགས། ཏེ་སྦྱོང་བརྡར་གྱི་ཐད་ཁར་ལྷོདཔ་ད་ལུ་ཏེ་ད་ང་བཅས་ཀྱིས་མ་འདྲཝ་མ་འདྲཝ་སྦེ་ཏེ་སྦྱོང་བརྡར་ཁག་ལེ་ཤ་ཏེ་ད་ལྟོ་ས་གནས་བཟུམ་ཅིག་འབད་བ་ཅིན་ལ་ལུ་མར་གསར་ཤརཔ་ལུ་སྦེ་འབད་དོ། ལ་ལུ་མར་རྩི་རང་ལུ་སྦེ་འབད་དོ་ཟེར་ཞུ་ནི། ད་སྦྱོང་བརྡར་གྱི་གྲལ་ཁ་ལས་ཏེ་ད་ལྟོ་ཚུན་ཚོད་ག་ཅི་ར་འབད་དེ་ཡོད་ག་ཟེར་བ་ཅིན་མི་སྡེ་དང་གཅིག་ཁར་ལུ་འབྲེལ་གཏོགས་ཟེར། ཏེ་ད་ཨ་ནི་གི་ནང་ལུ་མི་ངོམ་འབད་བ་ཅིན་ཏེ་དེ་ནང་ལུ་རྒཔོ་དམངས་མི་ཚོགས་པ་དེ་ལས་ང་བཅས་ར་གི་རྒེད་འོག་བདག་སྐྱོང་ཆ་ཁྱབ་འབདཝ་ད་ལུ་མི་ངོམ་122དེ་ཅིག་ལུ་ཏེ་མི་སྡེ་དང་འབྲེལ་གཏོགས་ཟེར་བའི་གི་ཏེ་སྦྱོང་བརྡར་ཅིག་ཏེ་མདང་ཞག་དེ་སྦེ་ཕུལ་ཚརཝ་ཅིག་ཨིན་ཟེར་ཞུ་ནི་ཨིན་ལགས། ཏེ་ད་རུང་ཨ་ནི་ནང་ལས་ཕར་ལུ་ང་བཅས་ཀྱིས་འཕྲོ་མཐུད་དེ་སྦེ་ཕུལ་འོང་ཟེར་ཞུ་ནི། དེ་ལས་གཅིག་འདི་ད་མི་སྡེ་འགན་འཁྲི་གོ་བསྡུར་ཞལ་འཛོམས་ཟེར་མི་ཅིག། ད་ཨ་ནཱ་ལུ་ཏེ་ཁོང་ཆ་ཁྱབ་ཀྱི་དོན་ལུ་ཏེ་ང་བཅས་ཀྱིས་སྦྱོང་བརྡར་དེ་སྦེ་བྱིན་དགོ་མི་འདི་ཏེ་མི་སྡེ་དང་གཅིག་ཁར་ལུ་འབྲེལ་གཏོགས་འབདཝ་ད་ལུ་ཐ་ན་ལུ་ང་བཅས་ཀྱིས་འཆར་གཞི་བརྩམ་ནི་འདི་ཚུ་བརྩམ་ཐངས་ག་དེ་སྦེ་ཨིན་ན། དེ་ལས་དེ་ནང་ལུ་ང་བཅས་ར་གི་མི་སྡེ་ནང་ལུ་བཞུགས་མི་གི་མི་སེར་ཆ་ཁྱབ་ཀྱི་འགན་ཁུར་འགན་འཁྲི་ཚུ་ག་དེ་སྦེ་འབད་དགོཔ་ཨིན་ན། ཨ་ནི་ཚུ་གི་སྐོར་ལས་སྦེ་ང་བཅས་ཀྱིས་ཏེ་ཨ་ནི་གི་སྦྱོང་བརྡར་ཅིག་འབད་ཡི་ཟེར་ཞུ་ནི་ཨིན་ལགས། དེ་ལས་གཅིག་འདི་ད་ཁག་ཆེ་ཏོག་ཏོ་ར་ཏེ་ང་བཅས་ར་རྒཔོ་ཆ་ཁྱབ་ཨིན་པས། ང་བཅས་ར་གི་ས་གནས་གཞུང་གི་ཏེ་རྒཔོ་ཧ་ལམ་ཏེ་ཡོདཔ་ཅིག་ང་བཅས་ཀྱི་ད་རྒཔོ་ཧེ་མ་ལས་བཞུགས་མི་རྙིངམ་ཆ་ཁྱབ་ལུ་འདི་ང་བཅས་ཀྱིས་བྱིན་མ་ཚུགས་ཟེར་ཞུ་ནི། ཨིན་རུང་རྒཔོ་གསརཔ་སྦེ་བྱོན་མི་ཚུ་ལུ་ད་ཁོང་གིས་ཤེས་དགོ་ཟེར་ཁོང་གིས་ཧ་གོ་དགོ་ཟེར་སླབ་ཞིནམ་ལས་རྒཔོ་གསརཔ་ག་ར་ལུ་ང་བཅས་ཀྱིས་སྦྱོང་བརྡར་ཕུལ་ཚར་ཡི་ཟེར་ཞུ་ནི་ཨིན་ལགས། ཏེ་ད་དེ་ང་བཅས་ཀྱིས་ནཱ་ལས་ཕར་ལུ་འཕྲོ་མཐུད་དེ་སྦེ་ར་འབད་དོ་ཟེར་ཞུ་ནི། དེ་ལས་གཅིག་འདི་ང་བཅས་ར་གི་ཏེ་རྫོང་ཁག་20གི་དྲག་ཤོས་རྫོང་རབ་ཆ་ཁྱབ། དེ་ལས་དྲུང་པ་ཆ་ཁྱབ་ཨིན་པས་ལགས། ཏེ་མདང་ཞག་ཁོང་ཏེ་རྫོང་ཁག་20གི་རྫོང་རབ་དང་དྲུང་པ་འདི་ཚུ་ལས་ཏེ་ང་བཅས་ཀྱིས་ཁོང་གི་ཏེ་ད་ང་བཅས་ར་གི་ཨ་ནི་འབད་ལོ་བསྐྱར་གསོ་གོ་བསྡུར་ཞལ་འཛོམས་ཟེར་རི་ཕྲེ་ཤར་ཀོརསི་ཟེར་སླབ་མས་པ། ཨ་ནི་ཚུ་གི་ད་སྦྱོང་བརྡར་འདི་ཚུ་ཡང་ང་བཅས་ཁོང་མ་བཏུབ་བཏུབ་སྦེ་བྱིན་ཏེ་སྦེ་ཡོད་ཟེར་ཞུ་ནི། དེ་ལས་ད་ད་རེས་ང་བཅས་སྤྱི་ཚེས་14ལས་ལགས། སྤྱི་ཚེས་14ལས་འགོ་བཙུགས་ཏེ་སྦེ་སྤྱི་ཚེས་18ཚུན་ཚོད་ལུ་ཏེ་དོ་རུང་ཕར་བུམ་ཐང་ལུ་ཏེ་ང་བཅས་ཏེ་ད་རྫོང་ཁག་20གི་དྲག་ཤོས་རྫོང་བདག་དང་དེ་ལས་ང་བཅས་ཁྲོམ་སྡེ་གི་འཐུས་མི་ཆ་ཁྱབ་ཏེ་ང་བཅས་ཕར་ལུ་བུམ་ཐང་ལུ་སྦེ་ཏེ་དོ་རུང་ཏེ་ད་ག་ར་དམིགས་བསལ་གྱིས་ང་བཅས་ནི་ས་གནས་གཞུང་གུ་སྦེ་ཏེ་མནོ་བསམ་བཏང་ཞིནམ་ལས་སྦེ་ཏེ་ག་ཅི་སྦེ་ད་མི་སེར་ལུ་ག་དེ་སྦེ་ཕན་ཐོགས་ནི་ན། ཏེ་འཆར་དངུལ་འདི་ཚུ་ག་ཅི་སྦེ་བཏང་མ་ཚུགསཔ་ཨིན་ན་ཨ་ནི་ཚུ་གུ་དེ་ལས་རྐྱེན་ངན་འཛིན་སྐྱོང་གུ་དེ་ལས་ང་བཅས་ཀྱིས་མནོ་བསམ་བཏང་ཞིནམ་ལས་སྦེ་ཏེ་ད་རེས་ཕར་གྱི་ང་བཅས་ར་གི་གསུང་གྲོས་གནང་དགོཔ་འདི་ཚུ་ག་ར་དེ་གུ་སྦེ་གཞི་བཞག་སྟེ་སྦེ་ཏེ་ང་བཅས་ཕར་ཉིནམ་ལྔ་དེ་ཅིག་གི་ཏེ་སྦྱོང་བརྡར་ཅིག་ཕར་ཏེ་བུམ་ཐང་ལུ་དེ་སྦེ་ཚོགས་དོ་ཟེར་ཞུ་ནི་ཨིན་ལགས། ད་དུས་དང་དུས་སུ་གི་ཏེ་ད་ང་བཅས་ས་གནས་གཞུང་གི་འགོ་ཁྲིདཔ་ཨིན་རུང་འདྲ་སྦེ་ཏེ་ག་ར་ལུ་ཏེ་ད་ཨ་ནི་ཚུ་འབད་ར་འབད་དགོ་ཟེར། ཐ་ན་ལུ་སྤྱི་འོག་གི་ས་གོ་ནང་ཚུན་ཚོད་ལུ་གོ་བ་བརྡ་སྤྲོད་འདི་ཚུ་ལེགས་ཤོམ་སྦེ་འབད་དགོ་ཟེར། ཏེ་ང་བཅས་ཨ་ནི་ལུ་གཙོ་བོ་སྦོམ་སྦེ་བཏོན་ཏེ་སྦེ་སྦྱོང་བརྡར་འདྲ་མིན་སྣ་ཚོགས་སྦེ་ཏེ་ང་བཅས་ཀྱིས་དེ་སྦེ་འཆར་གཞི་བརྩམས་ཏེ་སྦེ་འབད་བའི་བསྒང་སྦེ་ར་ཡོད་ཟེར་ཞུ་ནི་ཨིན་ལགས། ལགས། ད་ཅི་ཨ་ནི་གུ་ར་ཞུ་དགོ་ནི་མས་ཟེར། ད་མི་རྗེ་གི་ཁ་ཐུག་ལས་གསུང་ལན་སྦེ་མེན་པར་སྤྱིར་བཏང་མཐོང་སྣང་ནང་ག་དེ་སྦེ་འགྱོཝ་སྨོ་ཟེར་བ་ཅིན་གཞུང་ལྟེ་བ་ལུ་ས་གནས་གཞུང་ལུ་དགོས་མཁོ་ཡོད་པའི་གི་སྦྱོང་བརྡར་ཚུ་དུས་ཚོད་ཁར་མི་ཐོབ་པས་ཟེརཝ་ད་ནཱ་ལས་རིམ་པ་ལེ་ཤ་སྒྲིག་གནང་གནང་བའི་གི་སྙན་ཞུ་སྦེ་གསུང་གནངམ་ཨིན་པས་ཟེར། ས་གནས་གཞུང་གི་འཐུས་མི་ཚུ་དང་ཕྱདཔ་ད་ལུ་ང་བཅས་ལུ་དགོ་པའི་གི་སྦྱོང་བརྡར་འདི་ཚུ་ལངམ་སྦེ་མི་ཐོབ་པས་ཟེར་མི་གི་ཉམས་མྱོང་འདི་ཚུ་དེ་སྦེ་ར་འདུག་མས་ཟེར། ཨ་ནི་ཅིག་ནཱ་ལས་ཕར་མི་རྗེ་གིས་འཆར་གཞི་གི་རིམ་པ་ལེ་ཤ་ཡོདཔ་སྦེ་གསུངས་ཏེ་སྦྱོང་བརྡར་གྱི་རིམ་པ་ཚུ་གནངམ་ད་ལུ་འདི་ཚུ་ནང་ཡང་གཟིགས་དགོཔ་འདུག་ཟེར། མ་པ་སྤྱིར་བཏང་ཐུགས་ཀྱི་དྲན་གསོ་ཨིན་ལགས། ས་གནས་གཞུང་གི་འགོ་ཁྲིདཔ་ཟེརཝ་འབད་ནི་མིན་འདུག། ནཱ་འབྲེལ་བ་ཡོད་པའི་གི་ལྷན་ཁག་དང་གཙུག་སྡེ་ཚུ་གིས་ ཨ་ནི་ཚུ་གི་ག་ཏེ་ཅིག་ས་སྟོང་ཐོན་དོ་ག་ཟེར་མི་ཅིག་ཏེ་བར་ན་ལུ་ང་བཅས་དྲི་བ་དྲིས་ལན་རེ་འབད་ལས་རིམ་རེ་བཟོ་འབདཝ་ད་ལུ་ས་སྟོང་ཅིག་ག་ཏེ་ཐོན་དོ་ག་ང་བཅས་ཀྱིས་ཏན་ཏན་སྦེ་བདའ་མི་ཟུན་པས་ལགས། དེ་ལས་ཅིག་འདི་ས་གནས་གཞུང་ར་མང་ནི་དེ་གིས་ལེགས་ཤོམ་སླབ་མི་སྡེ་ཚན་ཅིག་ཐོན། དེ་ལས་མ་བཏུབ་སྦེ་སླབ་མི་སྡེ་ཚན་ཅིག་ཐོན་པའི་སྒང་ལས་དེ་ཚུ་ནང་ལུ་ཆ་སྙོམས་ཏོག་ཏོ་སྦེ་མི་འགྱོ་དོ་འདྲས་ཟེར་གྱི་དོགས་པ་རེ་ཡང་ཆགསཔ་ཨིན་པས་ཟེར། ད་ས་གནས་གཞུང་ཟེརཝ་ད་ལུ་ད་ས་གནས་གཞུང་དང་འབྲེལ་བའི་གི་འཆར་གཞི་ལེ་ཤ་ཡོད་པས། ཧེ་མ་ལས་ལོ་རྒྱུས་ཐོན་ཡི་ལགས། གཅིག་འདི་ག་ཅི་ཐོན་ཡི་ཟེར་བ་ཅིན་དྲུང་ཁག་འདི་ཚུ་སྒོ་བསྡམ་དྲགས་ག་བཞག་ནི་ཨིན་ན་ཟེར། ལ་ལུ་ཁྲལ་ཁྲལ་སྒོ་བསྡམ་ནི་ཨིན་པས་ཟེར་གྱི་ལོ་རྒྱུས་ཐོན་ཡི། དེ་ལས་ལྷན་ཁག་གིས་འབད་རུང་འདི་ཚུ་དབྱེ་ཞིབ་གནང་དོ་ཟེར་གྱི་སྙན་ཞུ་ཅིག་ཐོན་ཡི་ལགས། ཨིན་རུང་ད་རེས་ཀྱི་བར་ན་ལྷན་ཁག་དྲུང་ཁག་འདི་ཚུ་སྒོ་བསྡམ་པའི་ཟེར་བ་མིན་འདུག་ཟེར། སྒོ་བསྡམ་པའི་ཟེར་འཆར་གཞི་ཡོད་པའི་ཟེར་སླབ་པའི་སྒོ་བསྡམ་བསྡམ་མི་ཅིག་ཡང་མ་མཇལ་ཟེར། ཏེ་སྒོ་མ་བསྡམ་དེ་སྦེ་ར་བཞག་ནི་ཨིན་པས་ཁག་ཆེ་ཟེར་བ་ཅིན་ལ་ལུ་ཅིག་ནང་ལུ་དྲུང་པ་ཡང་མེད་པའི་གི་གནས་སྟངས་ཚུ་ཡོད་པའི་གི་སྙན་ཞུ་ཚུ་ང་བཅས་ཀྱིས་གོཝ་ཨིན་པས་ཟེར། ཨ་ནི་འབདཝ་ད་འདི་ཚུ་ཡང་ལྷན་ཁག་གིས་གཟིགས་དོ་ག་ཟེར་མི་ཅིག་ཞུ་དགོ་ནི་མས་ཟེར། ལགས་ལགས་ལགས། སློབ་དཔོན་ཕུན་ཚོགས་ཨ་ནི་ད་ད་ལྟོ་ཨ་ནི་གོ་མ་ཞུ་ཧེ་མ་ད་ད་ཅི་གཞན་མི་ཚུ་མ་ཐོབ་པར་འདུག་ཟེར་ཏེ་ད་ལ་ལུ་ཅིག་ཨ་ནི་སྦེ་ཉོགས་བཤད་རེ་བཀོད་མི་ཐོན་དོ་བ་ནི་མས། ད་དེ་ཚུ་གི་ཐད་ཁར་ལྷོདཔ་ད་ལུ་ཐུགས་ཀྱི་ཚ་གྱང་མ་བཞེས་ཟེར། ད་ང་བཅས་ཀྱིས་ནངས་པ་གོ་རིམ་སྦེ་ཐོན་འོང་ཟེར་ཞུ་ནི་ཨིན་ལགས། ད་ཨ་ནི་གི་ད་ལྟོ་ཏེ་ད་ད་ཅི་ཁྱོད་རའི་གི་ཞུ་དོ་བཟུམ་སྦེ་ཏེ་དེ་ནང་འགོ་ཁྲིདཔ་ར་མང་སྟེ་ལེ་ཤ་སྦེ་གྱངས་ཁ་ར་མང་སྦེ་འགྱོ་འབད་ནི་གི་དེ་འཕྲོ་ལས་སྟབས་གཅིག་ལུ་དེ་སྦེ་འབད་མི་ཚུགས་པས་ཟེར། ང་བཅས་གོ་ལེ་གོ་ལེ་སྦེ་ག་ར་ལུ་ང་བཅས་ཀྱིས་དམིགས་གཏད་ར་དེ་སྦེ་བསྐྱེད་དེ་སྦེ་ཡོད་ཟེར་ཞུ་ནི་ལགས། ཏེ་ག་ར་ལུ་ཐོན་འོང་ཟེར། ལགས། སྦྱོང་བརྡར་གྱི་རིམ་པ། ལགས་ལགས། ཏེ་ད་དྲུང་ཁག་གི་ཨིན་མས་སྨོ་ལགས། ཏེ་དྲུང་ཁག་གི་ཐད་ཁར་ལྷོདཔ་ད་ལུ་ཏེ་ད་དྲུང་ཁག་ཟེརཝ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་ད་ལྟོ་རྫོང་ཁག་10གྱི་ནང་ལུ་དྲུང་ཁག་ཡོད་མནོ་འབད་བ་ཅིན་15དེ་ཅིག་ཡོད་ཟེར་ཞུ་ནི་ལགས། ཏེ་15ལས་ད་གཅིག་འདི་ཏེ་མར་གསར་སྤང་ང་བཅས་ར་དྲན་ཤེས་ཁྲོམ་གྱི་ནང་ལུ་ཚུད་སྦེ་འབདཝ་ད་ལུ་ཏེ་ཨུམ་གླིང་གི་དྲུང་ཁག་འདི་ཨིན་པས། ད་ཨ་ནི་འདི་ང་བཅས་ཀྱིས་མི་བཞག་ནི་སྦེ་ཏེ་ད་བསྡུ་དགོ་པའི་གནས་སྟངས་གུ་ཡར་སོ་ཡི་ཟེར་ཞུ་ནི་ལགས། ཏེ་ཨིན་རུང་ཏེ་ད་དྲུང་ཁག་14འདི་ཏེ་ད་ང་བཅས་ཀྱིས་ཏེ་ད་བཞག་དགོ་པས་ར། ཏེ་ད་འདི་ནང་ལས་ཏེ་ཁག་ཆེ་ཏོག་ཏོ་འདི་ར་ཏེ་ད་ལྟོ་དྲུང་པ་མེད་པའི་གི་ས་གོ་བཟུམ་ཅིག་འབད་བ་ཅིན་ཏེ་གཅིག་འདི་ད་གསོམ་པའི་ཁ་དང་གཅིག་འདི་ཁྲིམས་ཤིང་ལུ་ཨིན་ཟེར་ཞུ་ནི་ལགས། དྲུང་པ་ཏེ་གཞན་མི་ནང་འདི་ག་ར་ཡོད་ཟེར། ད་གཅིག་ཏེ་ཡར་གླིང་བཞི་གི་དྲུང་ཁག་སྦེ་འབདཝ་ད་ལུ་ཏེ་ད་ཁོ་ར་ཚེ་ལས་འདས་སྦེ་འབདཝ་ད་ལུ་ད་ང་བཅས་ད་ཨ་ནི་གི་ས་སྟོང་གི་གསལ་བསྒྲགས་འདི་ཚུ་ཡང་འབད་ནི་གི་འགོ་བཙུགས་ཏེ་སྦེ་ཡར་སོ་ཡི་ཟེར་ཞུ་ནི་ལགས། ཏེ་མཇུག་བར་ཏེ་ཡར་གྱི་འདི་ང་བཅས་ཀྱིས་ཚང་ངེ་སྟོན་འབད་ཚུགས་ཟེར་ཞུ་ནི། ད་གསོམ་པའི་ཁ་དང་ཁྲིམས་ཤིང་གི་དྲུང་ཁག་གི་ཐད་ཁར་ལྷོདཔ་ད་ལུ་ཏེ་ད་ང་བཅས་ར་ཏེ་ལྷན་ཁག་ནང་ལུ་ཏེ་གསུང་གྲོས་མང་ཡོད་དེ་ཅིག་གནང་ཡི་ཟེར་ཞུ་ནི་ལགས། དྲུང་ཁག་འདི་གིས་ཕན་ཐོགས་ཅིག་འདུག་ག་ཟེར། བསྡུ་ད་པ་ཅིན་དེ་གིས་ཕན་པ་དང་གནོད་པ་ག་དེ་སྦེ་འདུག་ག་ཟེར། བཞག་པ་ཅིན་ཕན་པ་དང་གནོད་པ་ག་དེ་སྦེ་འདུག་ག་ཟེར། ང་བཅས་གནམ་མེད་ས་མེད་ཀྱི་ཁ་སླབ་ཅི་ཟེར་ཞུ་ནི་ལགས། ཏེ་ཁ་སླབ་པའི་གི་མཐའ་མ་ལུ་ཏེ་ད་ང་བཅས་དྲུང་ཁག་འདི་བཞག་ནི་སྦེ་ཏེ་ང་བཅས་ར་གིས་ལས་ཐུགས་ཐག་དེ་སྦེ་བཅད་ཅི་ཟེར་ཞུ་ནི། ཏེ་ང་བཅས་ཀྱིས་ལས་བཞག་དགོ་པའི་ཐུགས་ཐག་བཅད་སྦེ་འབད་ཞིནམ་ལས་ཏེ་ད་ད་ལྟོ་མར་རྒྱལ་གཞུང་ཞི་གཡོག་ལྷན་ཚོགས་ནང་ལུ་དེ་སྦེ་ཕུལ་ཏེ་སྦེ་ཡོད་ཟེར་ཞུ་ནི་ལགས། དགོཔ་སྦེ་ར་ཨིན་ན། ཨིན་ལགས། དགོཔ་སྦེ་ར་ཨིན་ཟེར་ཞུ་ནི། ཏེ་ད་མར་ལས་ད་ཁོང་གིས་ཚར་གཅིག་དེ་ནང་ལུ་གཟིགས། ཏེ་མར་ལས་ཆ་འཇོག་གྲུབ་པའི་གི་ཤུལ་མ་ལུ་ཏེ་ང་བཅས་ཀྱིས་ད་དྲུང་ཁག་འདི་ཚུ་ནང་ལུ་ཏེ་ག་ར་དྲུང་པ་འདི་ཚུ་ལྷོད་ཚུགས་ཟེར་ཞུ་ནི་ཨིན་ལགས། ཏེ་དྲུང་ཁག་ནང་ལུ་དྲུང་ཁག་འདི་བཞག་དགོ་མི་འདི་ཏེ་ང་བཅས་ཀྱིས་ཞིབ་འཚོལ་ཅིག་འབད་འབདཝ་ད་ལུ་ཏེ་ཨ་ནི་གིས་མི་སྡེ་ལུ་ཕན་ཐོགས་པའི་གི་ཏེ་སྙན་ཞུ་སྦེ་ཐོན་ཡི་ཟེར་ཞུ་ནི། ཕན་ཐོགས་པས་ཟེརཝ་ད་ལུ་ཏེ་ད་ཅི་ཏེ་ས་གནས་ལ་ལུ་གནམ་མེད་ས་མེད་ཀྱི་མཐའ་ཟུར་གྱི་ས་གོ་ནང་ལུ་ད་ཀི་ལོ་མི་ཊར་གྱི་གྱངས་ཁ་ལས་གཅིག་དེ་སྦེ་འགྱོ་བ་ཅིན་དྲུང་ཁག་ལས་རྫོང་ཁག་ནང་ཚུན་ཚོད་ར་འབད་དེ་འབད་རུང་ལ་ལུ་ཀི་ལོ་མི་ཊར་90དང་100གི་བར་ན་འདུག་ཟེར་ཞུ་ནི་ལགས། ལ་ལུ་ཅིག་རྫོང་ཁག་དང་གཡུས་སྒོ་གི་ནང་ལས་དོ་རུང་དྲུང་ཁག་ནང་ལས་གཡུས་སྒོ་ནང་སྦེ་འགྱོ་བའི་ཏག་ཏག་ཡོདཔ་ཅིག་ཀི་ལོ་མི་ཊར་ཏེ་100ཡང་ལྷག་སྟེ་སྦེ་འགྱོཝ་མས་ཟེར། ལགས། ད་ཨ་ནི་སྦེ་འབདཝ་ད་ལུ་མི་སེར་ལུ་གནམ་མེད་ས་མེད་ཀྱི་བརྡབ་གསིག་འདུག་ཟེར། ད་ཨ་ནི་དྲུང་ཁག་འདི་ས་གོ་ཅིག་ནང་ལུ་ཡོད་པ་ཅིན་དེ་གིས་ཕན་པ་ག་དེ་སྦེ་འདུག་གོ་ཟེར་བ་ཅིན་ཏེ་དྲུང་ཁག་ཅིག་ཆགས་སྦེ་འབད་བའི་སྒང་ལས་དེ་ལས་དེ་ནང་ལུ་ཁྲོམ་ཡང་ཆུང་ཀུ་ཅིག་ཆགས། ཁྲོམ་དེ་སྦེ་ཆགས་སྦེ་འབད་བའི་སྒང་ལས་དེ་ནང་ལུ་ཞི་གཡོགཔ་དག་པ་ཅིག་སྡོད། དེ་ལས་མི་སེར་ཚུ་ཡང་དེ་ནང་ལས་ཁྲོམ་འདི་གོ་ལེ་གོ་ལེ་སྦེ་རྒྱ་སྐྱེད་འགྱོ་སྦེ་འབདཝ་ད་ལུ་ང་བཅས་ཀྱི་གུང་སྟོང་ཐོན་ནི་གི་ཚ་གྱང་ཅིག་ཡོདཔ་སྨོ་ལགས། ད་ཨ་ནི་ཚུ་ལས་ཕན་ཐོགས་པས་ཟེར། དེ་ལས་དེ་ནང་ལས་མི་སེར་ཆ་ཁྱབ་ཀྱིས་སོ་ནམ་གྱི་ལཱ་འབད་ཁོང་གིས་ཚོད་བསྲེ་འདི་ཚུ་བཙོང་། དེ་ལས་གཞུང་གཡོགཔ་འདི་ཚུ་གིས་དེ་ནང་ལས་ཉོ་སྟེ་སྦེ་བཞེས་སྦེ་འབདཝ་ད་ལུ་ཏེ་གནམ་མེད་ས་མེད་ཀྱི་སྟབས་བདེ་ཏོག་ཏོ་སྦེ་འདུག་ཟེར། དེ་ལས་རབ་སྡེ་འདི་ཚུ་ཡང་དེ་ནང་ལས་ཕར་ལུ་ཆགས། རང་གི་ཆོས་དང་ལམ་སྲོལ་འདི་ཚུ་ལུ་ཡང་ཕན་ཐོགས་པས། ཏེ་ང་བཅས་ར་གི་ནང་ལས་ཕར་ལུ་ཕན་སྦོམ་སྦེ་ཐོགས་པས། ད་ཨ་ནི་བཟུམ་མའི་གི་ཞིབ་འཚོལ་འདི་ཚུ་ལེ་ཤ་ཐོན་སྦེ་འབདཝ་ད་ལུ་ཏེ་ང་བཅས་ཀྱིས་དྲུང་ཁག་འདི་བཞག་དགོ་མི་གི་ཐག་བཅད་དགོ་མི་འདི་ཏེ་དེ་སྦེ་ཨིན་ཟེར་ཞུ། ལགས་སོ། བཀའ་དྲིན་ཆེ་ལགས། མི་རྗེ་གི་ཁ་ཐུག་ལས་དྲུང་ཁག་འདི་ཚུ་རང་འཇགས་སྦེ་བཞག་ནི། ཨོམ་གླིང་བཟུམ་ཅིག་འབད་བ་ཅིན་དགེ་ལེགས་ཕུག་གི་འཆར་གཞི་དང་འཁྲིལཝ་ད་ལུ་སྒོ་བསྡམ་དགོཔ་ཐོན་སོ་ཡི་ཟེར། གཉིས་དེ་ཅིག་ནང་ད་ལྟོ་དྲུང་པ་མེད། དེ་ཚུ་ནང་ཡང་འགྱོ་བར་ར་བཏང་འོང་ཟེར། བཅུད་དེ་ཨ་ནི་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར། དེ་ཚུ་དགོཔ་སྦེ་ཐོན་སོ་ཡི། མི་སྡེ་ལུ་ཁེ་ཕན་འདུག། ང་བཅས་ར་གི་རྒྱལ་ཁབ་ནང་ར་དེ་གི་འགྱུར་བ་ཅིག་ལེགས་ཤོམ་འབག་འོང་ཚུགས་པའི་གི་འོས་འབབ་ཡོདཔ་ ད་མི་རྗེ་གིས་འདི་གསུངས་མི་ཨིན་པས། བཀའ་དྲིན་ཆེ་ཟེར། མི་རྗེ་ད་ལྟོ་བར་མཚམས་དུམ་གྲ་ཅིག་ལེན་འབད་ཞིནམ་གནད་དོན་ཞུ་དགོཔ་བཅར་དགོཔ་ཚུ་དུམ་གྲ་ཅིག་མཇུག་མ་བསྡུ་འཕྲོ་མཐུད་དེ་གི་སྦེ་ར་ཞུ་ནི་ཡོད་པས། བཀའ་དྲིན་བསྐྱང་དགོ་པས་ཟེར། ཆུ་ཚོད་8་ཀྱི་གནས་ཚུལ་གྱི་ཤུལ་ལས་ལས་རིམ་འདི་འཕྲོ་མཐུད་དེ་གི་སྦེ་ར་ཕུལ་འོང་ལགས། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་ལྷ་མོ་རྫིང་ཁ་རྒེད་འོག་ཀོའི་ལ་ཊ་ལུ་སྤྱི་ཟླ་བཞི་པའི་སྤྱི་ཚེས་13་ལུ་ཨེཕ་རི་ཀཱན་སུའིན་ཕི་བར་ཐོན་ཡོདཔ་ཨིན་མས། ཏེ་རྒྱལ་ཁབ་ནང་ལུ་ཚོད་སྨན་གྱི་ཐོག་ལས་ཕགཔ་དང་ཕགཔ་གི་ཐོན་སྐྱེད་ཚུ་ནང་འདྲེན་འཐབ་མི་ལེ་ཤ་ཐོན་དོ་ཡོདཔ་ད་ཏེ་ད་ལྟོ་ཚུན་ཚོད་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་དེ་བཟུམ་བྱ་ངན་འབད་ཡོད་མི་ཚུ་ལས་ཉེས་བྱ་དངུལ་ཀྲམ་ས་ཡ་12་ལྷགཔ་ཅིག་བཀལ་ཏེ་ཡོདཔ་ཨིན་མས། ཏེ་ནད་གཞི་འདི་ལས་བརྟེན་ཕགཔ་གསོ་སྐྱོང་འཐབ་མི་ཚུ་གི་འཚོ་བའི་གནས་སྟངས་ལུ་གནོད་སྐྱོན་འབྱུང་སྲིད་ནི་ཨིནམ་ལས་རང་སོའི་ཕགཔ་གསོ་སྐྱོང་ཁང་ཚུ་ནང་ལུ་ཉེན་སྲུང་གི་འགན་ཁུར་ཚུ་ཡང་ཕགཔ་གསོ་སྐྱོང་འཐབ་མི་རང་གིས་ར་འབག་དགོ་ཟེར་ཨིནམ་ད་ཏེ་ནད་གཞི་ཐོན་མི་གནད་དོན་གཙོ་བོ་ར་ཕགཔ་གསོ་སྐྱོང་ཁང་ནང་ལུ་གཙང་སྦྲ་མེདཔ་མ་ཚད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་དང་ཡང་ན་ཟ་ཁང་ཚུ་གིས་བཞེས་སྒོ་ལྷག་ལུས་བྱིན་མི་ཚུ་ལས་བརྟེན་ཐོན་ཡོདཔ་ཨིན་མས། དེ་འབདཝ་ལས་མི་སེར་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ན་1555་དང་1244་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱལ་ཁབ་ནང་ལུ་སྤྱི་ལོ་2025་ལོའི་ཐའི་ལེནཌ་གྱི་དུས་སྟོན་འདི་སྤྱི་ཟླ་བཞི་པའི་སྤྱི་ཚེས་19་དང་20་གི་དྲོ་པ་ཆུ་ཚོད་11་ལས་ཕྱི་རུ་ཆུ་ཚོད་9་ཚུན་ཉིན་གྲངས་གཉིས་ཀྱི་རིང་ལུ་ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་གྱི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། དེ་གི་སྐབས་ལུ་ཐའི་ལེནཌ་གྱི་ལམ་སྲོལ་ལས་རིམ་དང་མུ་ཨེ་ཐའི་གི་ལས་རིམ་རང་ལུགས་ཀྱི་ལག་བཟོ་འགྲེམས་སྟོན་དེ་ལས་ཐའི་ལེནཌ་གྱི་བཞེས་སྒོ་འབད་ཐངས་ལས་རིམ་ཚུ་འགོ་འདྲེན་འཐབ་ནི་ཟེར་མས། དེ་མ་ཚད་ཐའི་ལེནཌ་གྱི་བཞེས་སྒོ་ངོ་མ་དང་སྔོ་ཤིང་གི་རིགས་ལས་བཟོ་མི་འཐུང་ཆུ་དེ་ལས་རང་ལུགས་ཀྱི་སྤྲོ་ཟས་བུ་བ་ལོའི་ཟེར་མི་ཚུ་སྤྱོད་ཚུགས་ནི་དང་ཐའི་མ་སཱཇ་ཟེར་ཧུམ་བུར་རྐྱབ་ནི་དེ་ལས་ཅ་ཆས་དང་འདྲེན་ཆས་མ་འདྲཝ་ཚུ་གི་སྐོར་ལས་ཤེས་ཚུགས་ནི་ཨིནམ་ལས་ག་ར་བཅའ་མར་གཏོགས་གནང་ཟེར་མས། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རེ་འདུན་པ་ཚུ་གིས་འབྲུག་རྒྱན་ཤོག་ཚད་འཛིན་གྱི་རྒྱན་ཤོག་ཚུ་བཟོ་བཀོད་པར་སྐྲུན་བཀྲམ་སྤེལ་དང་སྐྱེལ་སྤྲོད་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་ https://corporate.bll.bt/ ནང་ལས་ཕབ་ལེན་འབད་ཚུགས་ཟེར་མས། དེ་བཟུམ་སྦེ་ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་14་དྲོ་པ་ཆུ་ཚོད་10:30་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་བདག་སྐྱོང་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་5253་ཀླད་ཀོར་89་གི་ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་གཞལམ་སྒང་རྫོང་ཁག་ངང་ལག་རྒེད་འོག་ཨན་ད་ལ་གཡུས་ཚན་ནང་ལུ་སྤྱི་ཟླ་བཞི་པའི་སྤྱི་ཚེས་11་ལུ་ཨེཕ་རི་ཀན་སུའིན་ཕི་བར་ཐོན་ཡོདཔ་ཨིན་མས། འབྲེལ་ཡོད་མི་སེར་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འབད་མི་རེ་ཐོན་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ན་1555་དང་1244་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་ལྔ་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22་ཀྱི་རིང་དུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་50་སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་སྤང་རི་ཟམ་གདོང་འབྲུག་ཕོ་བྲང་སྟེང་རྩིས་གཞུང་མཐོ་རིམ་སློབ་གྲྭ་གི་ནང་དད་ལྡན་མི་སེར་ཡོངས་ཀྱིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མིའི་ཐོག་ལས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བརྟན་བྱའི་སྐུ་རིམ་འབྱུང་བཞིའི་སྤྱི་གཏོར་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་དང་བཅས་པའི་གསུང་ཆོག་འདི་རང་ཟླ་གཉིས་པའི་ཚེས་20་ལས་གནམ་གང་སྤྱི་ཟླ་བཞི་པའི་སྤྱི་ཚེས་18་ལས་27་ཚུན་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་200་ལྷགཔ་ཅིག་གིས་ཉིན་གྲངས་དགུའི་རིང་གནང་ནི་ཨིནམ་ལས་འདི་ཁར་དད་ཅན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་དེའི་ནང་ལུ་བླུགས་ཞིནམ་ལས་ཐུགས་སྨོན་རེ་བཏབ་གནང་པ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྦེ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་དགོ་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་འདི་ནང་བྱོན་ཚུགས་པ་ཅིན་ལེགས་ཤོམ་འོང་ཟེར་མས། ཁ་གསལ་གྱི་དོན་ལུ་77638388་དང་ཡང་ཅིན་17659541་དེ་ལས་174223_5་གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ཅ་ཆས་དང་དེའི་ཡན་ལག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་6་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23260000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། འབྲུག་བོཊ་རིམ་ལུགས་འདི་ལག་ལེན་འཐབ་ནི་ལུ་བྱོན་པའི་ཁར་འཇོན་ཐབས་ཡོད་མི་རང་གི་གདམ་ཁ་ཅན་གྱི་མི་ངོམ་ལུ་ཚོགས་རྒྱན་བཙུགས་ཏེ་ཁྱད་པར་བཟོ་ཚུགས། ཨར་ཨེམ་ཨེ་གེཊ་ཝེ་ལམ་ལུགས་ལག་ལེན་འཐབ་ཐངས། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོག་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནི་དེ་ལུ་གཡས་ཁ་ཐུག་གི་ཀོ་ཨིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རིམ་ལུགས་ལག་ལེན་འཐབ་སྟེ་རང་གི་དགའ་བའི་མི་ངོམ་ལུ་རྒྱབ་སྐྱོར་འབད་གེ། བཀའ་དྲིན་ཆེ། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་9ལས་11ཚུན་ཐིམ་ཕུག་ཆུ་ཚོད་འཁོར་ལོའི་ཀ་ཆེན་ས་ཁོངས་ནང་སྦེ་རྒྱལ་ཡོངས་རིག་རྩལ་འགྲན་བསྡུར་ཐེངས་གཉིས་པ་དེ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་www.education.gov.bt ནང་ལུ་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17626694ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རང་ཟླ་གསུམ་པའི་ཚེས་3ལས་7ཚུན་ཀྲོང་གསར་སྟངས་སྲིབ་ཀྱི་རྒེད་འོག་བཀྲ་ཤིས་ཆོས་གླིང་ལྷ་ཁང་ནང་ལུ་སྦེ་སྤྱན་རས་གཟིགས་ཀྱི་སྒྲུབ་ཆེན་མ་ཎི་དུང་སྒྲུབ་དེ་གཞུང་གྲྭ་ཚང་གི་དགེ་ཚུལ་སློབ་དཔོན་སྐུ་བགྲེས་ཀུན་དགའ་དབུ་བཞུགས་ཐོག་ཉིན་གྲངས་ལྔའི་རིང་གནང་ནི་ཨིནམ་ལས་དེ་ཁར་མ་ཎི་བགྱང་ནི་དང་གསོལཝ་གསོལ་ཇ་དྲང་ནི་ཐུགས་འདོད་ཡོད་མི་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཏེ་ཚེས་7ལུ་ལུགས་བསམ་དགོན་པའི་མཐོང་གྲོལ་མཇལ་ཁ་དང་ཞབས་དྲུང་དག་སྣང་མའི་དབང་གནང་སྟེ་གྲོལ་གནང་ནི་ཨིནམ་ལས་ཁ་གསལ་གྱི་དོན་ལུ་17649743དང་17731973ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་གནམ་གྲུའི་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་28ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་110,450སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་བཅས་ཀྱི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་བཞི་པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.btགི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཡོགཔ་བྱིན་མི་དང་ལས་མི་མང་ཤོས་ཀྱིས་ར་ལཱ་འབད་སའི་ས་གོ་ནང་རྐྱེན་བྱུང་པ་ཅིན་དེ་གི་རྒུད་འཐུས་དང་ཉེས་བྱ་ཚུ་གི་སྐོར་ལས་མི་ཤེས་དོ་ཡོདཔ་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གཞི་རིམ་ཞབས་ཏོག་ལས་གཡོགཔ་དང་སྤྱིར་བཏང་ཞབས་ཏོག་ལས་གཡོགཔ་ཚུ་གི་ཁག་འབག་གི་གནས་ཡུན་ཡར་སེང་འབད་དེ་ཡོདཔ་ཨིན་མས། ད་གནས་ཚུལ་ཁ་གསལ། འབྲུག་གི་ལས་མི་དང་ལཱ་གཡོག་བཅའ་ཁྲིམས་2007ཅན་མ་དང་འཁྲིལཝ་ད་ལཱ་འབད་སའི་ས་གོ་ནང་ལས་མི་ཚུ་ལུ་རྐྱེན་རེ་བྱུང་པ་ཅིན་མི་ངོམ་དེ་ལུ་གཡོགཔ་བྱིན་མི་དེ་གིས་རྒུད་འཐུས་སྤྲོད་དགོཔ་སྦེ་བཀོད་དེ་འདུག། ཏེ་དེ་བཟུམ་མའི་གི་སྒྲིག་གཞི་བཟོ་སྟེ་ལོ་ཁལ་ལང་དོ་ཡོད་རུང་གཡོགཔ་བྱིན་མི་མང་ཤོས་ཅིག་གིས་ར་དེ་གི་སྐོར་ལས་མི་ཤེས་དོ་ཡོདཔ་ཨིན་མས། ཏེ་ན་ཧིང་ལས་མི་ལས་ཁུངས་ནང་ལཱ་འབད་སའི་ས་གོ་དང་འབྲེལ་བའི་རྐྱེན་ལུ་བརྟེན་ཏེ་རྒུད་འཐུས་དགོཔ་སྦེ་ཡི་གུ་བཙུགས་མི་བདུན་ཐོན་ནུག། ག་དེམ་ཅིག་སྦེ་ལས་མི་ཚུ་ལཱ་འབད་བའི་སྐབས་རྐྱེན་རེ་བྱུང་པ་ཅིན་མི་ངོམ་དེ་ལུ་ལཱ་བྱིན་མི་དེ་གིས་རྒུད་འཐུས་སྤྲོད་དགོ་པའི་སྒྲིག་གཞི་ཅིག་ཡོདཔ་ཨིན་མས། ཏེ་ལཱ་གཡོག་འཕྲོད་བསྟེན་དང་ཉེན་སྲུང་གི་སྒྲིག་གཞི་2024ཅན་མ་དང་འཁྲིལཝ་ད་རྐྱེན་ཕོག་མི་དེ་གིས་སྨན་བཅོས་ཀྱི་འཐུས་དང་གཅིག་ཁར་གཟུགས་ལུ་སྐྱོན་སྦོམ་སྦེ་ར་ཕོག་མི་དང་ཡང་ན་ཤི་རྐྱེན་རེ་བྱུང་པ་ཅིན་རྒུད་འཐུས་སྤྲོད་དགོཔ་སྦེ་བཀོད་དེ་འདུག། གཡོག་སྤྲོད་མི་དེ་གིས་ཏེ་ལཱ་གི་ས་ཁོངས་འདི་ཉེན་སྲུང་དང་ལྡནམ་སྦེ་མ་བཟོ་བ་ལས་བརྟེན་ཏེ་ཨིནམ་འདྲཝ་ཅིག་འབད་བ་ཅིན་ཏེ་རོགས་ལཱ་འབད་མི་གི་ཐོབ་དབང་ཨིན་མས་པ་ལགས། ཀམ་པེན་སེ་ཤཱན་འདི་སྤྱིར་བཏང་ཧ་གོ་མ་གོ་བའི་གི་ཐད་ཁར་ཡོདཔ་ད་ལུ་ཏེ་ད་ང་གིས་ཞུ་ཡི། ད་ལཱ་གཡོག་དང་ལས་མི་གི་བཅའ་ཁྲིམས་2007མ་འདི་ནཱ་འོང་ཞིནམ་ལས་ཏེ་ལོ་ངོ་ཁལ་ལྷག་དེ་ཟེར། ཨིན་རུང་ང་བཅས་ར་གི་མི་སེར་ཚུ་གིས་ཧ་གོ་བར་ལཱ་ཁག་འདུག་ཟེར། ད་རུང་ཁོ་གིས་སླབ་མིའི་ནང་ལཱ་འབདཝ་ད་རྐྱེན་བྱུང་པ་ཅིན་མི་ངོམ་དེ་གིས་འཚོ་བའི་དོན་ལུ་འོང་འབབ་བཟོ་མི་ཚུགས་ནི་ཨིནམ་ལས་རྒུད་འཐུས་སྤྲོད་ནི་གི་འགན་ཁུར་འདི་ལཱ་བྱིན་མི་དེ་ལུ་ཕོག་ཟེར་ཨིན་མས། ཨིན་རུང་ལཱ་འབད་སའི་ས་ཁོངས་ནང་རྐྱེན་ཕོག་མི་ག་ར་ལུ་རྒུད་འཐུས་འདི་ཐོབ་ལམ་མེད་ཟེར་བཤད་ཅི། དེ་ཡང་ལས་མི་འགོ་དཔོན་ཚུ་གིས་རྐྱེན་ཕོག་མི་དེ་ལུ་ཐོབ་ལམ་ཡོད་ག་མེད་ཞིབ་དཔྱད་འབད་ཞིནམ་ལས་རྐྱངམ་ཅིག་ཐོབ་ཟེར་ཨིན་མས། ཏེ་ལཱ་འབད་བའི་སྐབས་སུ་མཐུན་རྐྱེན་ཤི་རྐྱེན་བྱུང་འདྲཝ་ཅིག་འབད་བ་ཅིན་དཔེ་འབད་བ་ཅིན་ཨར་ནིང་ཀེ་པ་སི་ཊི་གི་ལོ་རྒྱུས་སླབ་མས། ད་དཔེ་འབད་བ་ཅིན་ལཱ་འབད་བའི་གི་ས་ཁོངས་འདི་ནང་ལུ་གི་མི་འདི་ཁོ་གི་ཕེ་མི་ལི་བཟའ་ཚང་སྐྱོང་མི་ནང་ལུ་ཁོ་ལས་བརྟེན་ཏེ་ལཱ་འབད་དེ་འདྲཝ་ཅིག་འབད་བ་ཅིན་ཁོ་ལས་བརྟེན་ཏེ་བཟའ་དེ་འདྲཝ་ཅིག་འབད་བ་ཅིན་ཁོ་མཐུན་རྐྱེན་འདི་ཤི་སོངམ་འདྲཝ་ཅིག་འབད་བ་ཅིན་ཏེ་ད་ཕར་ང་བཅས་ཀྱི་བཟའ་ཚང་སྐྱོང་མི་འདི་མེདཔ་འདྲཝ་ཅིག་འབད་བ་ཅིན་ཏེ་ག་དེ་སྦེ་སྡོད་ནི་ལགས། སོ་ཨ་ནི་གི་ནང་ལུ་ཏེ་འདི་ཚུ་གི་རྒུད་འཐུས་འདི་སྤྲོད་དགོ་པས་སྨོ་ཤིག་ལགས། འབྲུག་གི་ལས་མི་དང་ལཱ་གཡོག་བཅའ་ཁྲིམས་ཀྱི་ལཱ་གཡོག་འཕྲོད་བསྟེན་དང་ཉེན་སྲུང་གི་སྒྲིག་གཞི་2024ཅན་མ་དང་འཁྲིལཝ་ད་ལཱ་འབད་སའི་ས་ཁོངས་ནང་རྐྱེན་བྱུང་མི་ཚུ་དུས་ཡུན་ཆུ་ཚོད་24གི་ནང་འཁོད་སྙན་ཞུ་མ་འབད་བ་ཅིན་ལཱ་བྱིན་མི་དང་ཡང་ན་ཉེན་བཅོལ་གྱི་ལས་སྡེ་ཚུ་ལུ་ཉེས་བྱ་ཕོགཔ་སྦེ་ཡོདཔ་ཨིན་མས། དེ་ཡང་ཐེངས་གཅིག་སྙན་ཞུ་མ་འབད་བ་ཅིན་ཉེས་བྱ་འདི་ཉིན་གྲངས་90གི་རྒྱལ་ཡོངས་ཉིན་ལྟར་གྱི་གླ་ཆ་ཉུང་ཤོས་ཕོག་ནི་ཨིནམ་ད་སྙན་ཞུ་ལོག་ཅི་ར་མ་འབད་བ་ཅིན་ཉིན་གྲངས་360གི་རྒྱལ་ཡོངས་ཉིན་ལྟར་གྱི་གླ་ཆ་ཉུང་ཤོས་ཕོག་ནི་ཨིན་མས། བཅའ་ཁྲིམས་དང་འཁྲིལཝ་ད་ལཱ་གཡོགཔ་རྐྱེན་ཕོག་མི་དེ་ལུ་རྒུད་འཐུས་སྤྲོད་མ་ཚུགས་པ་ཅིན་ཉེས་ཅན་དབྱེ་རིམ་བཞི་པ་ནང་ཚུདཔ་སྦེ་བཀོད་དེ་འདུག། ཏེ་གནད་དོན་འདི་ཡང་འཕྲུལ་རིག་དང་ཁྱད་རིག་སློབ་སྦྱོང་སྤེལ་ཁང་གིས་བཟོ་སྐྲུན་ཉེན་སྲུང་དང་ལྟ་རྟོག་གི་སྦྱོང་བརྡར་འགོ་འདྲེན་འཐབ་པའི་སྐབས་བསྟུན་གྲོས་འབད་ནུག། འགོ་དཔོན་ཚུ་གིས་འབད་རུང་ལཱ་གཡོགཔ་ཚུ་གིས་དེ་བཟུམ་མའི་ཁྲིམས་ལུགས་དང་ཐོབ་དབང་གི་སྐོར་ལས་མི་ཤེསཔ་ལས་རྐྱེན་མང་ཤོས་ཅིག་ར་སྙན་ཞུ་མ་འབད་བར་ལུས་དོ་འོང་ཟེར་བཤད་ཅི། ཏེ་ལས་མི་ལས་ཁུངས་ནང་ན་ཧིང་ལཱ་གཡོག་དང་འབྲེལ་བའི་རྐྱེན་བྱུང་མི་22སྙན་ཞུ་འབད་ས་ལས་17ནདཔ་བཏོན་ཡོདཔ་སྦེ་ཨིནམ་ད་ལྔ་ལུ་ཤི་རྐྱེན་བྱུང་ཡོདཔ་སྦེ་ཨིན་མས། སྦྱོང་བརྡར་དེ་ནང་བཟོ་སྐྲུན་དང་ཞབས་ཏོག་དེ་ལས་རྒྱང་འཕྲིན་ལས་སྡེ་ནང་ལཱ་འབད་མི་ཚུ་གིས་གྲལ་ཁར་གཏོགས་ནུག། ཏེ་རྒྱལ་ཡོངས་ལཱ་གཡོག་འཕྲོད་བསྟེན་དང་ཉེན་སྲུང་གི་ཞུ་སྐུལ་དང་འཁྲིལ་ལས་མི་ལས་ཁུངས་ཀྱིས་སྒེར་གྱི་སྦྱོང་བརྡར་ལས་སྡེ་ཚུ་དང་མཉམ་འབྲེལ་འབད་དེ་གོ་བརྡའི་ལས་རིམ་འདི་རྒེད་འོག་དང་སྤྱི་འོག་ཚུ་ནང་ལས་ཕར་ཡང་འགོ་འདྲེན་འཐབ་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྩི་རང་ལུ་དུང་ལ་སྒང་དང་དཀྱིལ་འཁོར་ཐང་གི་བར་ན་ལམ་འདི་བཅོ་ཁ་རྐྱབ་པའི་སྒང་འབདཝ་ལས་སྣུམ་འཁོར་རྒྱུན་འགྲུལ་ལུ་ཐོ་ཕོག་སྟེ་སྟབས་མ་བདེཝ་ཚུ་ཐོན་དོ་ཡོདཔ་ཨིན་མས། ཏེ་མི་སེར་ཚུ་གིས་ཁག་འབག་འདི་ལུ་ལཱ་འདི་མགྱོགས་སུ་ཅིག་སྦེ་འབད་གནང་ཟེར་ཨུ་ཚུགས་བསྐྱེད་དོ་ཡོདཔ་ད་མི་ཚུ་གིས་འབད་བ་ཅིན་ལམ་རྙིངམ་འདི་སྒོ་བསྡམས་བཞག་སྟེ་འབད་རུང་ལཱ་ཚུ་འགོ་བཙུགས་ནི་མིན་ནུག་ཟེར་ཨིན་མས། ད་རེས་ལས་འགུལ་ནང་འཇམ་བཅད་ནིའི་ལཱ་ཚུ་འབད་ཚར་ཏེ་ཡོདཔ་མ་ཚད་དོ་སྣུམ་འཁོར་ཊཱག་དག་པ་ཅིག་ཡང་ས་གནས་དེ་ཁར་བསྐྱལ་ཡོདཔ་ཨིན་མས། ཏེ་སྣུམ་འཁོར་ཚུ་ཐོགས་ཆགས་མེདཔ་སྦེ་འགྱོ་ཚུགས་ནིའི་དོན་ལུ་ཁག་འབག་འདི་གིས་གནས་སྐབས་ཀྱི་ཟུར་ལམ་ཅིག་བསལ་ཡོད་རུང་རྒྱུན་འགྲུལ་འཐབ་མི་ཚུ་གིས་བཤད་མིའི་ནང་ཟུར་ལམ་འདི་གྱེན་གཟར་དྲགས་སྦེ་ཡོདཔ་མ་ཚད་ས་ཡང་འཇམ་ཆུག་ཆུག་འབདཝ་ལས་སྣུམ་འཁོར་ཆུང་ཀུ་ཚུ་འཇམ་ཏོག་ཏོ་སྦེ་མི་ཐལ་བས་ཟེར་ཨིན་མས། དེ་གུ་ཆརཔ་རྐྱབ་པའི་སྒང་ལས་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཐལཝ་མས་ཟེར་བཤད་ཅི། ཏེ་ལམ་འདི་གིས་དུང་ལ་སྒང་དང་དཀྱིལ་འཁོར་ཐང་རྒེད་འོག་ཚུ་གྲམ་ཕུ་ཁྲོམ་དང་མཐུདཔ་ཨིན་མས། གནས་སྐབས་ཀྱི་ཟུར་ལམ་ཅིག་ཡོད་རུང་གྱེན་གཟར་དྲགས་སྦེ་ཡོདཔ་ལས་སྣུམ་འཁོར་ཚུ་འཇམ་ཏོང་ཏོ་སྦེ་མི་ཐལ་བས། དོང་ད་ཞུ་ལ་བུ་ཐར་བུ་རང་མ་ལ་ལ་གར། ལམ་ཁེ་པོ་བོ་ལོག་ཕི་ནི་རོག་ཏེ་བ་ཀི་ལ་ནི་ཕི་རང་ནི་ཙིང་ད་སང་། རྩིགཔ་རྐྱབ་ནིའི་ལཱ་གི་དོན་ལུ་ལམ་རྙིངམ་འདི་སྒོ་བསྡམས་ཏེ་ཟླཝ་ཕྱེད་དང་གཉིས་ལང་ཅི། ཨིན་རུང་ས་གནས་འདི་ཁར་ད་ལྟོ་ཡང་ལས་མི་དང་བཟོ་སྐྲུན་གྱི་ཅ་ཆས་ཚུ་མ་མཐོང་། ང་བཅས་འཚོ་བ་འདི་གླ་འཁོར་བཏང་སྟེ་སྐྱོང་དགོཔ་ལས་ལམ་འདི་ཉིནམ་ཨ་རྟག་ར་ལག་ལེན་འཐབ་དགོ། ཉིན་ལྟར་བཞིན་དུ་ཨོ་ཐ་ཡེ་དང་ནི་མི་སེར་སྐྱོང་མི་ཁྱོ་ཨ་རི་ཀེ་ནི་ཀལ་ལ་ཨ་ནི་བཞིན་ཅ་ནི། མ་གཞི་དུང་ལ་སྒང་དང་དཀྱིལ་འཁོར་ཐང་རྒེད་འོག་གི་མི་སེར་འདི་ཚུ་དྲམ་ཕུ་ཁྲོམ་དང་གཞན་མི་ས་གུ་ནང་ལས་ཕར་བྱོན་འགྲུལ་འཐབ་པའི་སྐབས་ལུ་སྣུམ་འཁོར་ལམ་ཨ་ནི་ཙམ་ཅིག་མེན་པར་འབད་ཞིནམ་ལས་གཞན་མི་ས་གུ་ཁག་གསུམ་དེ་ཅིག་ནང་ལས་ཕར་ཡང་འཐུ་འགྲུལ་འབད་དེ་འདུག་ཟེར་ཞུ་ནི་ལགས། ཨིན་དེ་ར་འབད་རུང་སྣུམ་འཁོར་ལམ་དེ་ཚུ་ཡང་འཕྲལ་འཕྲལ་ར་སྣུམ་འཁོར་ཆུང་ཀུ་འདི་ཚུ་མ་ཐལ་བའི་གི་དཀའ་ངལ་དེ་སྦེ་འོངམ་མས་ཟེར་དེ་སྦེ་བཤད་ནི་འདུག། ཁོང་ཆ་ཁྱབ་ཀྱིས་སླབ་མིའི་ནང་ལམ་གཞན་ཁ་ལས་འགྱོཝ་ད་དུས་ཚོད་ལོག་ལྟབ་སྦེ་འགོརཝ་མ་ཚད་ས་སྣུམ་གྱི་འགྲོ་སོང་ཡང་ཐེབས་གནསཔ་མས་ཟེར་བཤད་ཅི། ཏེ་གླ་འཁོར་བདག་པ་ཅིག་གིས་དཀྱིལ་འཁོར་ཐང་དང་དུང་ལ་སྒང་གི་མི་ཚུ་ལམ་བཅོ་ཁ་རྐྱབ་སའི་ས་གནས་ནང་ཚུན་ཚོད་བསྐྱལ་བཞག་སྟེ་དེ་ལས་བརྒལ་ཏེ་འགྱོ་མི་བཏུབ་དོ་ཡོདཔ་ཨིན་མས། ལོག་སྟེ་ཁྱི་ལ་རེད་ཐག་གི་ག་ན་ནི་ཐོ་ལམ་ལ་ག་སྐོར་ནི་མ་འགྱོ་བ་གི་དང་མི་ཁྱོ་ཨ་རི་ཀེ་ནི། ལམ་ཐག་རིང་ས་འགྱོ་རུང་འགྲུལ་པ་ཚུ་གིས་ཨ་རྟག་གི་གླ་འདི་ར་བྱིནམ་མས། དེ་འབདཝ་ལས་ང་བཅས་ཆ་ཁྱབ་འགྲུལ་པ་ཐོབ་སྟེ་འབད་རུང་དུང་ལ་སྒང་ལུ་མ་འགྱོ་བར་དྲམ་ཕུ་ལུ་ར་སྡོདཔ་ཨིན། ད་རེས་གནམ་མེད་ས་མེད་ལཱ་ཁག་འདུག། ཏེ་ཁག་འབག་འདི་གིས་ལཱ་འདི་མགྱོགས་སུ་ཅིག་སྦེ་འབད་ཚུགས་པ་ཅིན་བཀའ་དྲིན་ཆེ་ནི་མས། ད་སོ་རྡོ་བཟོ་ཨ་ནི་ར་བཅོས་གནང་ནི་ལགས། གནམ་མེད་ས་མེད་བཀའ་དྲིན་ཆེ་ལགས་ཨ་ནི་ཞུ་ནི་ལགས། ག་རི་ཨ་ས་ལམ་མ་ལེགས་པ་ལ་ནལ་མ་ལ་རོགས། ལམ་གྱི་གནས་སྟངས་ལེགས་ཤོམ་མེདཔ་ལས་དེད་གཡོགཔ་ཚུ་གིས་ཨ་ནི་ས་གོ་ལས་བརྒལ་ཏེ་འགྱོ་མི་བཏུབ་པས། དེ་འབདཝ་ལས་ནོར་གྱི་ཕྱག་ཚུ་ང་རའི་སྒལ་པར་འབག་འགྱོ་དགོ་པས། དེ་ཚུ་ག་ར་སྟབས་གཅིག་ལུ་འབག་མ་ཚུགསཔ་ལས་ལ་ལུ་ཅིག་ཁྱིམ་ཚང་འབད་སར་བཞག་ཡི། ཁག་འབགཔ་དེ་གིས་སླབ་མིའི་ནང་རྒྱུ་ཆ་ཚུ་དུས་ཚོད་ཁར་ལྷོད་མ་ཚུགསཔ་ལས་བཟོ་སྐྲུན་གྱི་ལཱ་ཚུ་བདུན་ཕྲག་གསུམ་དེ་ཅིག་ཐོག་ལུས་སོ་ཡི་ཟེར་ཨིནམ་ད་ལཱ་ཚུ་ད་རིས་ལས་འཕྲོ་མཐུད་ནུག། ཏེ་ཁག་འབགཔ་དེ་གིས་ལས་འགུལ་དེ་ཟླཝ་བཞི་གི་ཞག་དུས་ཡོད་མི་གི་ནང་འཁོད་འབད་ཚར་འོང་ཟེར་ཨིནམ་ད་ཞག་དུས་དེ་ཤུལ་མའི་ཟླཝ་ནང་ཚངམ་ཨིན་མས། རྩི་རང་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ཡན་ལག་ཡིག་ཚང་ལས་འགོ་དཔོན་ཅིག་གིས་བཤད་མིའི་ནང་ཁོང་གི་ཁ་ཐུག་ལས་ཁག་འབགཔ་དེ་ལུ་སྣུམ་འཁོར་ཚུ་ཐོགས་ཆགས་མེད་པར་འགྱོ་ཚུགས་ནིའི་དོན་ལུ་ཟུར་ལམ་དེ་བཅོ་ཁ་རྐྱབ་དགོ་པའི་སླབ་ཅི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཨེ་ཤི་ཡ་གོང་འཕེལ་དངུལ་ཁང་གིས་དུས་ཅི་འབྲུག་གི་དཔལ་འབྱོར་དེ་བརྒྱ་ཆ་8.9ལུ་ཡར་སེང་འགྱོ་ནི་ཨིནམ་སྦེ་ཕོ་ཚོད་དཔག་སྟེ་ཡོད་རུང་དངུལ་ཁང་གི་སྙན་ཞུ་ཅིག་དང་འཁྲིལཝ་ད་ལུ་དཔལ་འབྱོར་དེ་དེ་སྦེ་ཡར་སེང་འགྱོ་དགོ་པ་ཅིན་རྒྱལ་ཁབ་ནང་དངུལ་འབྲེལ་གྱི་ལས་སྡེ་དེ་རྒྱ་སྐྱེད་དང་སྒྲིང་སྒྲི་བཟོ་དགོཔ་འདུག་ཟེར་བཀོད་ནུག། ཏེ་སྙན་ཞུ་དང་འཁྲིལཝ་ད་ད་རེས་རྒྱལ་ཁབ་ནང་གི་དངུལ་འབྲེལ་གྱི་ལམ་ལུགས་ནང་ཚོང་ལཱ་ཆུང་བ་འབད་མི་དང་གྲོང་གསེབ་ཀྱི་མི་སྡེ་ཚུ་ལུ་སྐྱིན་འགྲུལ་གྱི་ཐོབ་ལམ་ཚད་ཅིག་ལས་བརྒལ་མེདཔ་ལས་མི་ཚུ་གིས་དཔལ་འབྱོར་གྱི་ལཱ་ཚུ་ནང་ལུ་གྲལ་ཁར་གཏོགས་མི་ཚུགས་པས་ཟེར་ཨིན་མས། ཨེ་ཤི་ཡ་གོང་འཕེལ་དངུལ་ཁང་གི་སྙན་ཞུ་ནང་ད་རེས་ཚོང་ལཱ་ཆུང་བ་འབད་མི་དང་གྲོང་གསེབ་ཀྱི་མི་སྡེ་ཚུ་ལུ་འོས་འབབ་དང་ནུས་པ་སྦོམ་སྦེ་ར་འདུག་ཟེར་ཨིན་མས། ད་རུང་སྙན་ཞུ་དེ་ནང་སྐྱིན་འགྲུལ་ཚུ་ས་གོ་དང་ལས་སྡེ་དག་པ་ཅིག་ལུ་གཙོ་བཏོན་མི་དང་ཨང་ཅན་གྱི་དངུལ་འབྲེལ་ཚུ་ཤོར་ཚུགས་མེད་མི་ལུ་བརྟེན་མཇུག་ལས་མཇུག་སུ་ཡུན་བརྟན་སྦེ་གནས་ཚུགས་པ་ལུ་ལཱ་ཁག་རྐྱབ་འོང་ཟེར་ཨིན་མས། ཨེ་ཤི་ཡ་གོང་འཕེལ་དངུལ་ཁང་གིས་བཀོད་མི་ནང་དངུལ་ཁང་ཚུ་ལས་སྐྱིན་འགྲུལ་དེ་རྒྱ་ཆེ་སུ་ཅིག་ལྟ་བཤལ་དང་ཁྱིམ་བཟོ་བཟུམ་མའི་ཉེན་ཁ་ཆེ་བའི་ལས་སྡེ་ཚུ་ནང་གཙོ་བོ་བཏོན་ཏེ་འདུག་ཟེར་ཨིན་མས། དེ་དང་གཅིག་ཁར་དཔལ་འབྱོར་གྱི་ལས་སྡེ་གཞན་ཚུ་ནང་སྐྱིན་འགྲུལ་ཚུ་དེ་ཅིག་ར་མི་ཐོབ་དོ་ཡོདཔ་མ་ཚད་ཚོང་ལཱ་འགོ་བཙུགས་མི་མང་ཤོས་ཅིག་གིས་དངུལ་ཁང་ཚུ་གིས་ཚོང་ལཱ་གསརཔ་དང་རྒྱུས་མེད་མི་ཚོང་ལཱ་ཚུ་རྒྱབ་སྐྱོར་འབདཝ་ད་གཡང་ཟ་དོགས་པ་ཆགསཔ་མས་ཟེར་བཤད་ཡོདཔ་ཨིན་མས། དེ་ལས་སྐྱིན་འགྲུལ་ལོག་བཏབ་མ་ཚུགས་པའི་ཚད་གཞི་དེ་སྤྱི་ལོ་2022ཀྱི་ལོ་ཆད་ལུ་བརྒྱ་ཆ་11.1འབད་ས་ལས་སྤྱི་ལོ་2023གྱི་ལོ་ཆད་ལུ་བརྒྱ་ཆ་8.10ལུ་མར་ཕབ་སོང་ནུག། ཨིན་རུང་སྙན་ཞུ་དེ་ནང་སྐྱིན་འགྲུལ་དེ་ཚུ་མང་ཤོས་ཅིག་ར་ཕར་འཕུལ་རྐྱབ་མི་གི་འོག་ལུ་ཚུད་དེ་ཡོད་ཟེར་ཨིནམ་ད་དེ་ཡང་ནད་ཡམས་ཀོ་བིཌ་19ཐོན་པའི་སྒང་འབྲུག་པའི་དངུལ་འཇོག་གུ་བྱེམ་ཕོག་ཡོད་པའི་འབྲས་བུ་ཅིག་ཨིན་མས། དེ་འབདཝ་ལས་སྙན་ཞུ་ནང་སྐྱིན་འགྲུལ་ལོག་བཏབ་མ་ཚུགས་པའི་ཚད་གཞི་མར་ཕབ་འགྱོ་མི་དེ་གིས་དཔལ་འབྱོར་གྱི་གནས་སྟངས་ལོག་སྟེ་སྒྲིང་སྒྲི་འགྱོ་བའི་བརྡ་གསལ་ཏོག་ཏོ་སྦེ་མི་སྟོན་དོ་འོང་ཟེར་ཨིན་མས། སྙན་ཞུ་དེ་ནང་འབྲུག་ལུ་ཨང་ཅན་གྱི་དངུལ་ཁང་ཚུ་འགོ་བཙུགས་ཏེ་ལཱ་ཆ་ལེགས་ཤོམ་སྦེ་སྟོན་དོ་ཡོད་རུང་མི་ག་ར་ལུ་འདྲ་མཉམ་སྦེ་མི་ལྷོད་པས་ཟེར་ཨིན་མས། ཏེ་འཚོ་བའི་གནས་ཚད་ཀྱི་ཞིབ་འཇུག་སྙན་ཞུ་དང་འཁྲིལཝ་ད་ཁྲོམ་སྡེ་ཚུ་ནང་མི་བརྒྱ་ཆ་75ལྷགཔ་ཅིག་གིས་དངུལ་ཁང་གི་ཞབས་ཏོག་ཚུ་འགྲུལ་འཕྲིན་ལག་ལེན་འཐབ་སྟེ་སྤྱོད་དོ་ཡོད་རུང་གྲོང་གསེབ་ས་གནས་ཚུ་ནང་ཕྱེད་ཀ་ཡང་མིན་འདུག་ཟེར་ཨིན་མས། དེ་དང་གཅིག་ཁར་ཏི་རུ་བཏོན་ནིའི་འཕྲུལ་ཆས་ATMགི་ཞབས་ཏོག་ཡང་ལེགས་ཤོམ་སྦེ་མི་ཐོབ་པས་ཟེར་ཨིན་མས། དེ་གུ་ཨེ་ཤི་ཡ་གོང་འཕེལ་དངུལ་ཁང་གི་སྙན་ཞུ་ནང་འབྲུག་རྒྱལ་ཁབ་འདི་གློག་མེ་ཕྱིར་ཚོང་ལུ་བརྟེན་མི་དང་མི་མང་ལས་སྡེའི་བཟོ་གྲྭ་ཚུ་ཧེང་སྐལ་ར་ཉེན་ཁ་ཆེ་སུ་ཡོདཔ་སྦེ་བཀོད་ནུག། ཏེ་དངུལ་འབྲེལ་གྱི་ལམ་ལུགས་སྒྲིང་སྒྲི་ཅིག་ཡོད་པ་ཅིན་དཔེར་ན་གོང་ཚད་ཡར་སེང་དང་རང་བཞིན་གྱི་རྐྱེན་ངན་བཟུམ་མའི་དཔལ་འབྱོར་གྱི་སྟབས་མ་བདེཝ་རེ་ཐོན་པའི་སྐབས་གཞུང་གིས་གནས་སྟངས་འདི་ཚུ་ལས་ངོས་ལེན་འབད་ནིའི་ཐབས་ལམ་མང་སུ་སྦེ་བཏོན་ནི་ལུ་ཕན་ཐོགས་ནི་ཨིན་མས། སྙན་ཞུ་འདི་ནང་དཔལ་འབྱོར་གོང་འཕེལ་ནང་མི་ག་ར་གྲལ་ཁར་བཙུགས་ནི་དང་གོང་འཕེལ་ཚུ་ཡུན་བརྟན་སྦེ་གནས་ཐབས་ལུ་སྐྱིན་འགྲུལ་གྱི་ཐབས་ལམ་ཚུ་རྒྱ་སྐྱེད་འབད་ནི་དང་དངུལ་འབྲེལ་གྱི་ལམ་ལུགས་སྒྲིང་སྒྲི་ཅིག་བཟོ་ནི་དེ་ལས་ཨང་ཅན་གྱི་ཐབས་ལམ་ཚུ་ལག་ལེན་འཐབ་དགོ་པའི་གྲོས་འདེབས་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུརབ་བཀྲ་ཤིས་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གཞི་རིམ་ཞབས་ཏོག་ལས་གཡོགཔ་དང་སྤྱིར་བཏང་ཞབས་ཏོག་ལས་གཡོགཔ་ཚུ་གི་ཁག་འབག་གི་གནས་ཡུན་ཡར་སེང་འབད་དེ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱི་གནས་ཡུན་འདི་ལོ་གསུམ་ལས་ལོ་ལྔ་ཚུན་ཚོད་ཡར་སེང་འབད་ནི་ཨིན་མས། ཨིན་རུང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་བཀོད་མི་ནང་པེ་ར་རེ་གུ་ལར་གྱི་དབྱེ་རིམ་ནང་བཙུགས་ནི་གི་ཐད་ཁར་ཐག་མ་བཅད་པར་ཡོད་ཟེར་ཨིན་མས། ཏེ་ད་རེས་རྒྱལ་ཁབ་ནང་གཞི་རིམ་ཞབས་ཏོག་ལས་གཡོགཔ་དང་སྤྱིར་བཏང་ཞབས་ཏོག་ལས་གཡོགཔ་6500དེ་ཅིག་ཡོདཔ་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལཝ་ད་གཞི་རིམ་ཞབས་ཏོག་ལས་གཡོགཔ་དང་སྤྱིར་བཏང་ཞབས་ཏོག་ལས་གཡོགཔ་ཚུ་གི་ཁག་འབག་གི་གནས་ཡུན་འདི་གཡོག་བྱིན་མི་ལས་སྡེ་དང་ལས་བྱེདཔ་ཁོང་རའི་བར་ན་ཁ་འཆམ་ཞིནམ་ལས་ལོ་ལྔ་ཚུན་ཚོད་ཡར་སེང་འབད་ཆོག་ཟེར་ཨིན་མས། ད་རེས་གནས་ཡུན་ལོ་ལྔ་གུ་ཡར་སེང་འབད་མི་དང་བསྟུན་ལས་བྱེདཔ་ཚུ་ལུ་དངུལ་ཁང་ཚུ་ལས་སྐྱིན་འགྲུལ་དངུལ་ཀྲམ་འབུམ་ལྔ་ཚུན་ཡང་ཐོབ་ནི་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ལས་འགོ་དཔོན་ཚུ་གིས་སླབ་མི་ནང་གཞི་རིམ་ཞབས་ཏོག་ལས་གཡོགཔ་དང་སྤྱིར་བཏང་ཞབས་ཏོག་ལས་གཡོགཔ་ཚུ་གི་ཁག་འབག་གི་གནས་ཡུན་འདི་ཡང་ཡར་སེང་འབད་དགོ་པའི་ཞུ་བ་ལྷོད་མི་འདི་ལེགས་ཤོམ་སྦེ་བསྐྱར་ཞིབ་འབད་ཞིནམ་ལས་ཡར་སེང་འབད་ཡི་ཟེར་ཨིན་མས། ཏེ་ལྷན་ཚོགས་དང་འཁྲིལཝ་ད་ན་ཧིང་སྤྱི་ཟླ་བདུན་པའི་ནང་འབྲུག་གི་ཞི་གཡོག་བཅའ་ཡིག་དང་སྒྲིག་གཞི་2023ཅན་མའི་ནང་ཁག་འབག་གནས་ཡུན་ཡར་སེང་དང་ཁེ་ཕན་དང་ཐོབ་ཐང་དང་འབྲེལ་བའི་དོན་ཚན་གཉིས་འཕྲི་སྣོན་འབད་ཡི་ཟེར་ཨིན་མས། ང་བཅས་ཆ་ཁྱབ་ལོ་གཉིས་ཀྱི་ཁག་འབག་གུ་འབདཝ་ལས་སྐྱིན་འགྲུལ་ཡང་མི་ཐོབ་པས། ད་གནས་ཡུན་འདི་ལོ་ལྔ་གུ་སེང་ཡོདཔ་ལས་སྐྱིན་འགྲུལ་ཡང་ཐོབ་ནི་ཨིན་མས། དེ་གིས་ཁྱིམ་བཅོ་ཁ་རྐྱབ་ནི་དང་གཞན་མི་འབད་དགོཔ་བཅའ་དགོཔ་ཚུ་ཡང་འབད་ཚུགས་ནི་ཨིན་མས། ང་ར་གནམ་མེད་ས་མེད་སེམས་དགའ་སྟེ་ཡོད། ཧེ་མ་གནས་ཡུན་ལོ་གཉིས་འབདཝ་ད་དེའི་མཇུག་བསྡུ་རན་པའི་སྒང་ལས་འཚབ་འཚུབ་བཏང་སྡོད་དགོ། ལོ་ལྔ་འབད་བའི་སྒང་ལས་དུས་ཚོད་ལེ་ཤ་འདུག་ཟེར་མནོཝ་མས། ལོན་ཐོབ་པ་ཅིན་འདི་བི་ཛི་ནེས་ཡང་འབད་ཚུགས་ནི་ཨིན་མས། ག་ཅི་མནོ་བསམ་བཏང་མི་ཡང་འབད་ཚུགས་ནི་ཨིན་མས། ཨ་ཙི་ཧེ་མ་འདི་མི་ཐོབ་པ་ཨ་ནི་བཟུམ་ད་ཐོབ་པ་ཅིན་དགའ་ཡི་ལགས། རྒྱལ་གཞུང་ཞི་གཡོག་ལྷན་ཚོགས་ལས་འགོ་དཔོན་ཚུ་གིས་སླབ་མི་ནང་ལས་བྱེདཔ་ཚུ་གི་ཁག་འབག་གི་གནས་ཡུན་ཡང་ཡར་སེང་འབད་ནིའི་ཐད་ལུ་ཡང་བསྐྱར་ཞིབ་འབད་དོ་ཟེར་ཨིན་མས། ཏེ་བཙག་འཐུའི་སྐབས་གཞུང་གིས་ཁག་འབག་གི་ལས་བྱེདཔ་ཚུ་པེ་ར་རེ་གུ་ལར་གྱི་དབྱེ་རིམ་ནང་བཙུགས་ནི་སྦེ་ཁས་བླངས་འབད་ཡོདཔ་ཨིན། ད་རུང་པེ་ར་རེ་གུ་ལར་གྱི་དབྱེ་རིམ་ཚུ་ནང་ཚུད་མི་ཁག་འབག་གི་ལས་བྱེདཔ་ག་ར་ལུ་ཁེ་ཕན་དང་ཐོབ་ཐང་ཚུ་སྤྱིར་བཏང་གི་ཞི་གཡོགཔ་ཚུ་བཟུམ་སྦེ་ར་ཐོབ་སྦེ་བཟོ་ནི་གི་ཁས་བླངས་འབད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། གཡོག་བྱིན་མི་དང་ལས་མི་མང་ཤོས་ཅིག་གིས་ར་ལཱ་འབད་སའི་ས་གོ་ནང་རྐྱེན་བྱུང་པ་ཅིན་དེ་ལུ་རྒུད་འཐུས་དང་ཉེས་བྱ་ཚུ་གི་སྐོར་ལས་མི་ཤེས་དོ་ཡོདཔ་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གཞི་རིམ་ཞབས་ཏོག་ལས་གཡོགཔ་དང་སྤྱིར་བཏང་ཞབས་ཏོག་ལས་གཡོགཔ་ཚུ་གི་ཁག་འབག་གི་གནས་ཡུན་ཡར་སེང་འབད་དེ་ཡོདཔ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་དང་གཅིག་ཁར་ས་གནས་ཁག་ཚུ་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ནངས་པ་རང་ཟླ་2པའི་ཚེས་18གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཚུ་ཉིནམ་ཕྱེད་ཚུན་བཟངམ་ལས་རིམ་གྲོ་འབད་ནི་དང་གོ་གནས་གསརཔ་བཀོད་ནི་ལེགས་པའི་བསྟུན་གྲོས་འབད་ནི་དེ་ལས་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་བཟང་མས། ཨིན་རུང་ལྷ་སྲུང་གསོལ་ནི་དང་གཤིན་པོ་གི་ལས་སྣ་འབད་ནི་དེ་ལས་བ་དན་ཡོདཔ་ལས་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2པའི་ཚེས་19གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི། གོ་གནས་གསརཔ་བཀོད་ནི་ཡིག་ཚང་རྩིས་སྤྲོད་ལེན་འབད་ནི་རྟེན་འབྲེལ་བརྩི་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་རླུང་རྟ་འཕྱར་ནི་དང་གཤིན་པོ་གི་ལས་སྣ་དེ་ལས་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་དྲོ་པའི་ཆུ་ཚོད་8དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། འབྲུག་བོཊ་རིམ་ལུགས་འདི་ལག་ལེན་འཐབ་ནི་ལུ་འཇམ་པའི་ཁར་འཇོན་ཐབས་ཡོད་མི་རང་གི་གདམ་ཁ་ཅན་གྱི་མི་ངོམ་ལུ་ཚོགས་རྒྱན་བཙུགས་ཏེ་ཁྱད་པར་བཟོ་ཚུགས། ཨར་ཨེམ་ཨེ་གེཊ་ཝེ་ལམ་ལུགས་ལག་ལེན་འཐབ་ཐངས། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། དེ་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནི་དེ་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རིམ་ལུགས་ལག་ལེན་འཐབ་སྟེ་རང་གི་དགའ་བའི་མི་ངོམ་ལུ་རྒྱབ་སྐྱོར་འབད་གེ། བཀའ་དྲིན་ཆེ། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་9ལས་11ཚུན་ཐིམ་ཕུག་ཆུ་ཚོད་འཁོར་ལོའི་ཀ་ཆེན་ས་ཁོངས་ནང་སྦེ་རྒྱལ་ཡོངས་རིག་རྩལ་འགྲན་བསྡུར་ཐེངས་གཉིས་པ་དེ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་ www.education.gov.bt ནང་ལུ་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17626694ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རང་ཟླ་3པའི་ཚེས་3ལས་7ཚུན་ཀྲོང་གསར་སྟངས་སྲིབ་ཀྱི་རྒེད་འོག་བཀྲ་ཤིས་ཆོས་གླིང་ལྷ་ཁང་ནང་ལུ་སྦེ་སྤྱན་རས་གཟིགས་ཀྱི་སྒྲུབ་ཆེན་མ་ཎི་དུང་སྒྲུབ་དེ་གཞུང་གྲྭ་ཚང་གི་དགེ་ཚུལ་སློབ་དཔོན་སྐུ་བགྲེས་ཀུན་དགའ་དབུ་བཞུགས་ཐོག་ཉིན་གྲངས་ལྔའི་རིང་གནང་ནི་ཨིནམ་ལས་དེ་ཁར་མ་ཎི་བགྱང་ནི་དང་གསོལཝ་གསོལ་ཇ་དྲང་ནི་ཐུགས་འདོད་ཡོད་མི་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཏེ་ཚེས་7ལུ་རིགས་གསུམ་མགོན་པོའི་མཐོང་གྲོལ་མཇལ་ཁ་དང་ཞབས་དྲུང་དག་སྣང་མའི་དབང་གནང་སྟེ་གྲོལ་གནང་ནི་ཨིནམ་ལས་ཁ་གསལ་གྱི་དོན་ལུ་17649743དང་17731973ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་གནམ་གྲུའི་ཐོག་ལས་སྤྱི་ཟླ་4པའི་སྤྱི་ཚེས་28ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་བཅས་ཀྱི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐྱེད་ཆབ་གཙོ་འཛིན་འགོ་དཔོན་ལུ་སྤྱི་ཟླ་4པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་ལྷ་མོ་རྫིང་ཁ་རྒེད་འོག་ཀོའི་ལ་ཊ་ལུ་སྤྱི་ཟླ་4པའི་སྤྱི་ཚེས་13ལུ་ཨེཕ་རི་ཀན་སུའིན་ཕི་བར་ཐོན་ཡོདཔ་ཨིན་མས། ཏེ་རྒྱལ་ཁབ་ནང་ལུ་ཚུལ་མིན་གྱི་ཐོག་ལས་ཕགཔ་དང་ཕགཔ་གི་ཐོན་སྐྱེད་ཚུ་ནང་འདྲེན་འཐབ་མི་ལེ་ཤ་ཐོན་དོ་ཡོདཔ་ད་ཏེ་ད་ལྟོ་ཚུན་ཚོད་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་དེ་བཟུམ་བྱ་ངན་འབད་ཡོད་མི་ཚུ་ལས་ཉེས་བྱ་དངུལ་ཀྲམ་ས་ཡ་12ལྷགཔ་ཅིག་བཀལ་ཏེ་ཡོདཔ་ཨིན་མས། ཏེ་ནད་གཞི་འདི་ལས་བརྟེན་ཕགཔ་གསོ་སྐྱོང་འཐབ་མི་ཚུ་གི་འཚོ་བའི་གནས་སྟངས་ལུ་གནོད་སྐྱོན་འབྱུང་སྲིད་ནི་ཨིནམ་ ཨིནམ་ལས་རང་སོའི་ཕགཔ་གསོ་སྐྱོང་ཁང་ཚུ་ནང་ལུ་ཉེན་སྲུང་གི་འགན་ཁུར་ཚུ་ཡང་ཕགཔ་གསོ་སྐྱོང་འཐབ་མི་རང་གིས་ར་འབག་དགོ་ཟེར་ཨིནམ་ད་ཏེ་ནད་གཞི་ཐོན་མི་གནད་དོན་གཙོ་བོ་ར་ཕགཔ་གསོ་སྐྱོང་ཁང་ནང་ལུ་གཙང་སྦྲ་མེདཔ་མ་ཚད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་དང་ཡང་ན་ཟ་ཁང་ཚུ་གིས་བཞེས་སྒོ་ལྷག་ལུས་བྱིན་མི་ཚུ་ལས་བརྟེན་ཐོན་ཡོདཔ་ཨིན་མས། དེ་འབདཝ་ལས་མི་སེར་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ན་1555དང་1244ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱལ་ཁབ་ནང་ལུ་སྤྱི་ལོ་2025ལོའི་ཐའི་ལེནཌ་གྱི་དུས་སྟོན་འདི་སྤྱི་ཟླ་4པའི་སྤྱི་ཚེས་19དང་20གི་དྲོ་པ་ཆུ་ཚོད་11ལས་ཕྱི་རུ་ཆུ་ཚོད་9ཚུན་ཉིན་གྲངས་གཉིས་ཀྱི་རིང་ལུ་ཐིམ་ཕུག་ཆུ་རྩེད་འཁོར་ལོ་ཀ་ཆེན་གྱི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། དེ་གི་སྐབས་ལུ་ཐའི་ལེནཌ་གྱི་ལམ་སྲོལ་ལས་རིམ་དང་མུའེ་ཐའི་གི་ལས་རིམ་རང་ལུགས་ཀྱི་ལག་བཟོ་འགྲེམས་སྟོན་དེ་ལས་ཐའི་ལེནཌ་གྱི་བཞེས་སྒོ་འབད་ཐངས་ལས་རིམ་ཚུ་འགོ་འདྲེན་འཐབ་ནི་ཟེར་མས། དེ་མ་ཚད་ཐའི་ལེནཌ་གྱི་བཞེས་སྒོ་ངོ་མ་དང་སྔོ་ཤིང་གི་རིགས་ལས་བཟོ་མི་འཐུང་ཆུ་དེ་ལས་རང་ལུགས་ཀྱི་སྤྲོ་ཟས་བུ་བ་ལོའི་ཟེར་མི་ཚུ་སྤྱོད་ཚུགས་ནི་དང་ཐའི་མ་སཱཇ་ཟེར་ཧུམ་བུར་རྐྱབ་ནི་དེ་ལས་ཅ་ཆས་དང་འདྲེན་ཆས་མ་འདྲཝ་ཚུ་གི་སྐོར་ལས་ཤེས་ཚུགས་ནི་ཨིནམ་ལས་ག་ར་བཅའ་མར་གཏོགས་གནང་ཟེར་མས། འབྲུག་རྒན་ཤོས་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རེ་འདུན་པ་ཚུ་གིས་འབྲུག་རྒན་ཤོས་ཚད་འཛིན་གྱི་རྒན་ཤོས་ཚུ་བཟོ་བཀོད་པར་སྐྲུན་བཀྲམ་སྤེལ་དང་སྐྱེལ་སྤྲོད་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་https://corporate.bll.bt/ ནང་ལས་ཕབ་ལེན་འབད་ཚུགས་ཟེར་མས། དེ་བཟུམ་སྦེ་ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་གི་སྤྱི་ཚེས་14དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་བདག་སྐྱོང་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་5253་ཀླད་ཀོར་89གི་ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་གཞལམ་སྒང་རྫོང་ཁག་ངང་ལག་རྒེད་འོག་ཨན་ད་ལ་གཡུས་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་11ལུ་ཨེཕ་རི་ཀན་སུའིན་ཕི་བར་ཐོན་ཡོདཔ་ཨིན་མས། འབྲེལ་ཡོད་མི་སེར་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འབད་མི་རེ་ཐོན་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ན་1555དང་1244ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་5པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་150,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁར་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་སྤང་རི་ཟམ་གདོང་འབྲུག་ཕོ་བྲང་སྟེང་རྩིས་གཞུང་མཐོ་རིམ་སློབ་གྲྭ་གི་ནང་དད་ལྡན་མི་སེར་ཡོངས་ཀྱིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མིའི་ཐོག་ལས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བརྟན་བྱེད་སྐུ་རིམ་འབྱུང་བཞི་སྤྱི་བསྡུས་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་དང་བཅས་པའི་གསུང་ཆོག་འདི་རང་ཟླ་2པའི་ཚེས་20ལས་གནམ་གང་སྤྱི་ཟླ་4པའི་སྤྱི་ཚེས་18ལས་27ཚུན་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་200ལྷགཔ་ཅིག་གིས་ཉིན་གྲངས་དགུའི་རིང་གནང་ནི་ཨིནམ་ལས་འདི་ཁར་དད་ཅན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་དེའི་ནང་ལུ་བླུགས་ཞིནམ་ལས་ཐུགས་སྨོན་རེ་བཏབ་གནང་པ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྦེ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་བརྒྱུད་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་འདི་ནང་བྱོན་ཚུགས་པ་ཅིན་ལེགས་ཤོམ་འོང་ཟེར་མས། ཁ་གསལ་གྱི་དོན་ལུ་77638388དང་ཡང་ཅིན་17659541དེ་ལས་174223_5གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ཅ་ཆས་དང་དེའི་ཡན་ལག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་6དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་ཨིན་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་ཨ་ནི་སྦེ་ཆགས་དོ་ཨིན་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་ཨིན་པས་ཟེར། ལགས་སོ། ར་སའི་ཁུངས་བཙུན་གྱི་ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ནཱ་མི་རྗེ་བློན་པོ་གིས་དུས་ཚོད་བཏོན་བཞུགས་གནང་མི་ལུ་བཀའ་དྲིན་ཆེ་ཟེར། ད་ན་ཧིང་སྤྱི་ལོ་2024སྤྱི་ཟླ་དྲུག་པའི་ནང་ལུ་ང་བཅས་ར་གི་རྒྱལ་ཡོངས་སྐད་ཡིག་རྫོང་ཁ་འདི་ཏེ་རྒྱལ་ཁབ་ནང་ལུ་ཞལ་འཛོམས་ག་ཏེ་ར་གནང་སྟེ་འབད་རུང་གསུང་གྲོས་ཀྱི་རིམ་པ་དང་དེ་ལས་གསུང་བཤད་ཀྱི་རིམ་པ་ཚུ་རྫོང་ཁ་ནང་གནང་དགོ་པའི་གི་འཛིན་སྐྱོང་གི་བཀའ་རྒྱ། དེ་བཟུམ་སྦེ་ར་ཏེ་གཞུང་འབྲེལ་གྱི་ཡིག་འགྲུལ་འདི་ཚུ་རྫོང་ཁ་གི་ཐོག་ལུ་སྦེ་ལག་ལེན་འཐབ་དགོ་པའི་གི་བཀའ་རྒྱ་གནང་ཡི་ཟེར། ཨིན་རུང་ཏེ་བཀའ་རྒྱ་གནང་མི་དང་འཁྲིལ་ཏེ་གིས་སྦེ་ད་རེས་ལག་ལེན་འཐབ་མི་གི་ཐད་ཁར་ལྷོད་པ་ཅིན་སྐྱོན་འདྲ་ཅིག་སྦེ་མཐོངམ་ཨིན་པས་ཟེར། དུམ་གྲ་ཅིག་ཆེམ་ཅིག་མཇལ་ར་མི་མཇལ་ལགས་ལག་ལེན་འཐབ་མི། ཨ་ནི་སྦེ་འབདཝ་ད་ལུ་ཏེ་རྩིས་བདའ་ཅིག་མེདཔ་འདྲས་ཟེར་བའི་གི་དོགས་པ་ཆགས་མི་ལེ་ཤ་ཐོནམ་ཨིན་པས་ལགས། ང་བཅས་ར་འབད་རུང་དོགས་པ་དེ་སྦེ་ཆགསཔ་མས་ཟེར། ད་རྩིས་བདའ་ཟེརཝ་ད་ལུ་འབྲེལ་བ་ཡོད་པའི་གི་ལྷན་ཁག་ཟེར་རུང་གཙུག་སྡེ་ཟེར་རུང་ནང་སྲིད་ལྷན་ཁག་འབདཝ་ད་ནང་སྲིད་ལྷན་ཁག་གིས་དེ་གི་རྟིང་བདའ་རྩིས་བདའ་རེ་ག་དེ་སྦེ་བཏང་དོ་ག་ཟེར་དོགས་པ་ཐུགས་ཀྱི་དོགས་པ་བཞེས་མི་ལེ་ཤ་ཅིག་ཡོད་དེ་འདུག་ལགས། དེ་ཅིག་ག་དེ་སྦེ་མཛད་དོ་ག་ཟེར་མི་ཅིག། ལགས། ད་ང་བཅས་ར་རྫོང་ཁ་ཁག་ཆེ་བའི་གི་ཐུགས་ཀྱི་ཚ་གྱང་འདི་ད་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ང་བཅས་མཇལ་ཁྲིད་ཚར་ལེ་ཤ་ར་ཞུ་ཡི། ད་ཨ་ནི་ག་ར་གི་ནང་ལུ་ཏེ་ང་བཅས་ཀྱི་རྫོང་ཁ་འདི་གོང་འཕེལ་གཏང་དགོ་པས་ཟེར། རྫོང་ཁ་འདི་གནམ་མེད་ས་མེད་ཀྱི་ཉམས་ཏེ་སྦེ་འགྱོ་དེས་ཟེར། ཏེ་ད་ཤུལ་ལས་ཏེ་ཨ་ལུ་འདི་ཚུ་གིས་ཏེ་ད་རྫོང་ཁ་ར་སླབ་མ་ཤེསཔ་སྦེ་འགྱོ་ནི་གི་ཉེན་ཁ་འདུག་ཟེར། ཏེ་ད་བཀའ་སློབ་ཏེ་ཚར་ལེ་ཤ་ར་ཞུ་ཡི་ཟེར་ཞུ་ནི། དེ་ལས་དེ་གུ་ལུ་མི་རྗེ་བློན་ཆེན་གྱིས་ཏེ་ད་སློབ་དཔོན་ཕུན་ཚོགས་ཁྱོད་ར་གིས་ད་ལྟོ་ནཱ་ལུ་གསུངས་དོ་བཟུམ་སྦེ་ཏེ་འཛིན་སྐྱོང་གི་བཀའ་རྒྱ་ཅིག་དེ་སྦེ་གནང་ཡི་ཟེར་ཞུ་ནི་ལགས། ད་འཛིན་སྐྱོང་གི་བཀའ་རྒྱ་ཅིག་གནང་སྦེ་འབདཝ་ད་ལུ་ཏེ་བཀའ་རྒྱ་འདི་གནང་སྦེ་བཞག་ད་པ་ཅིན་དེ་དོན་དག་མིན་འདུག་ཟེར་ཞུ་ནི། ཏེ་དེ་གུ་ལུ་ཏེ་ནཱ་གིས་གསུངས་དོ་བཟུམ་སྦེ་ལྟ་རྟོག་རྩིས་བདའ་ག་དེ་སྦེ་གྲུབ་འབྲས་ག་དེ་སྦེ་ཐོན་ནུག་ག་དེ་ལྟ་དགོཔ་འདི་གནམ་མེད་ས་མེད་ཀྱི་ཁག་ཆེ་ཟེར། ད་དེ་གི་ཐད་ཁར་ལྷོདཔ་ད་ལུ་དང་པ་དེ་གི་འགན་ཁུར་འདི་ང་བཅས་ར་ནང་སྲིད་ལྷན་ཁག་ལུ་ཐད་ཀར་དུ་ཕོགཔ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་གིས་སྦེ་ཏེ་ད་ང་བཅས་ར་དཔེ་འདི་ཏེ་རོགས་ལུ་མ་སླབ་པའི་ཧེ་མ་ལུ་དཔེ་རང་གིས་སྟོན་དགོ་ཟེར། ད་ང་བཅས་ར་གི་ལྷན་ཁག་བཟུམ་ཅིག་ནང་ལུ་བཟུམ་ཅིག་འབད་བ་ཅིན་ཡིག་འབྲེལ་འབད་དེ་འབད་རུང་ག་ར་རྫོང་ཁ་གི་ཐོག་ལུ་སྦེ་རྩ་འགེངས་ཏེ་ར་དེ་སྦེ་འབད་དོ་ཟེར་ཞུ་ནི། དེ་ལས་ད་ང་བཅས་ར་གི་ཏེ་ད་མི་རེ་མགྱོནམ་རེ་ཡོད། ད་ང་བཅས་ར་གི་ཨ་ནི་ལས་རིམ་ཁག་ཆེ་ཏོག་ཏོ་རེ་ཡོད་པའི་འབདཝ་ད་ལུ་དེ་ནང་ལུ་ང་བཅས་ཀྱིས་གསུང་གྲོས་ཚུ་གནང་སྦེ་འབདཝ་ད་ལུ་ཏེ་ཨིན་ཅི་མིན་ཅི་ང་བཅས་རྫོང་ཁ་གི་ཐོག་ལུ་སྦེ་འབད་དགོ་ཟེར། ད་དེ་ནང་ལས་རུང་ག་ར་ཏེ་ཕྱི་ཁ་གི་མགྱོནམ་ཨིན་པ་ཅིན་འདི་ཞུ་ནི་མིན་འདུག། ཏེ་དེ་ནང་ལུ་མགྱོནམ་རེ་རེ་གཉིས་གཉིས་ཅིག་སྦེ་ཡོདཔ་འདྲཝ་ཅིག་འབད་བ་ཅིན་འདི་དེ་གི་མཐའ་དོན་ལུ་བལྟ་ཞིནམ་ལས་ཏེ་ང་བཅས་ཀྱིས་ད་སོ་སོ་མངམ་སྦེ་ཡོད་མི་ཚུ་ང་བཅས་ར་གི་ཁ་སྐད་ནང་གི་ནང་ལུ་མ་སླབ་པར་ཨིང་སྐད་ནང་ལུ་སླབ་དོ་འབད་བ་ཅིན་མི་བཏུབ་ཟེར་སླབ་ཞིནམ་ལས་ང་བཅས་ཡར་ལྷན་ཁག་ནང་ལུ་ཏེ་ཨ་ནི་གུ་གཙོ་བོ་སྦོམ་སྦེ་ར་བཏོན་ཏེ་སྦེ་ད་ལྟོ་དེ་སྦེ་འབད་དོ་ཟེར་ཞུ་ནི་ཨིན་ལགས། ཏེ་ད་དེ་དང་འབྲེལ་ཏེ་སྦེ་ཏེ་ད་ཅི་ད་ང་བཅས་ར་གི་རྣོ་རྣོ་བའི་གི་ཤིང་གུ་ལུ་སྲབ་སྲབ་མི་གི་ལྕགས་ཟེར་ཏེ་ད་ང་བཅས་ར་ནང་སྲིད་ལྷན་ཁག་དང་ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཏེ་གཉིས་མཉམ་འབྲེལ་གྱི་ཐོག་ལུ་སྦེ་ཏེ་ད་སྤྱི་ཟླ་དང་པའི་གི་སྤྱི་ཚེས་3་ལུ་ཨིན་པས། ཏེ་རྒྱལ་ཡོངས་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་སྦེ་ཏེ་ད་རུང་ནཱ་ལས་མར་ལུ་ཨ་ནི་ཁྱབ་བསྒྲགས་ཅིག་འབད་ཡི་ཟེར་ཞུ་ནི་ཨིན་ལགས། ད་ཁྱབ་བསྒྲགས་དེ་ཏེ་ད་ང་བཅས་ཀྱི་བདག་སྐྱོང་ལས་རོགསཔ་འདི་ཚུ་ཨིན་པས། ཏེ་གྱངས་ཁ་འབད་བ་ཅིན་ཏེ་ད་ཡོདཔ་ཅིག་817་དེ་ཅིག་འདུག། ད་ཨ་ནི་འདི་ཚུ་ལུ་ཏེ་ད་ཁོང་གིས་ང་བཅས་རྫོང་རྒྱུགས་ཟེར་ཏེ་རྫོང་ཁ་གི་རྒྱུགས་བཀལ་དགོཔ་ཅིག་ཨིན་པས་ལགས། ཏེ་ང་བཅས་ར་འབད་བ་ཅིན་ཨིང་སྐད་ནང་འབད་བ་ཅིན་IELTS་ཟེར་སླབ་མི་ད་ཨ་ནི་ཅོག་ར་འཐདཔ་སྦེ་ཏེ་ང་བཅས་ཀྱི་རྫོང་ཁ་ནང་ལས་ཨ་ནི་བཟུམ་མའི་གི་རྫོང་རྒྱུགས་ཟེར་མི་གི་ད་ཨ་ནི་ཅིག་མཐར་འཁྱོལ་དགོ་ཟེར། ཏེ་ལོ་གཉིས་ཀྱི་ནང་འཁོད་ནང་ལུ་ཏེ་སྐུ་གི་ཚད་གཞི་འབད་བ་ཅིན་ཉུང་མཐའ་ཏེ་ཉུང་ཤོས་ཏེ་སྐུ་གི་ཚད་གཞི་5་དེ་ཅིག་དགོ་ཟེར་ཨ་ནི་བཟུམ་མའི་གི་ཁྱབ་བསྒྲགས་ཅིག་དེ་སྦེ་གནང་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་གནང་མི་གི་ཉིནམ་ལས་འགོ་བཟུང་ཞིནམ་ལས་ཏེ་ད་ང་བཅས་མཉམ་འབྲེལ་གྱི་ཐོག་ལུ་སྦེ་ཏེ་ད་ཁོང་བདག་སྐྱོང་ལས་རོགསཔ་ཆ་ཁྱབ་ལུ་ཏེ་ད་ང་བཅས་ཀྱིས་ཁོང་གི་དེ་གི་སྦྱོང་བརྡར་འདི་ཚུ་ག་དེ་སྦེ་འབད་ནི་ཨིན་ན། ལྷབ་དགོཔ་ག་ཅི་ཨིན་ན། དེ་ལས་དེ་ནང་ལུ་འབྲེལ་བ་འཐབ་སྟེ་སྦེ་ང་བཅས་ཀྱིས་ཞིབ་འཚོལ་འདི་ཚུ་ག་ཅི་འབད་དགོ་ག་ཟེར་ག་ར་ང་བཅས་ཡར་རྫོང་ཁ་གོང་འཕེལ་སྡེ་ཚན་གྱི་ཁ་ཐུག་ལས་སྦེ་ཁོང་ལུ་མཉམ་འབྲེལ་གྱི་ཐོག་ལུ་ཏེ་དེ་སྦེ་སྟོན་ཏེ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་འབད་བ་ཅིན་ཏེ་247་དེ་ཅིག་ལུ་དེ་ཚུ་གི་སྦྱོང་བརྡར་བྱིན་ཚར་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་གིས་སྦེ་ད་ནཱ་ལས་ཕར་ད་ཨ་ནི་རྫོང་རྒྱུགས་ཀྱི་ཏེ་ད་ད་ལྟོ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་དམིགས་ཡུལ་འདི་ཏེ་མི་ངོམ་817་དེ་ཅིག་ལུ་ཏེ་བྱིན་དགོཔ་སྦེ་ཨིན་པས་ལགས། ད་ཨ་ནི་ཅིག་བྱིན། དེ་ལས་ནཱ་ལས་ཕར་ད་རུང་འཕྲོ་མཐུད་དེ་སྦེ་ར་གཞན་མི་ལུ་འབད་དགོཔ་སྦེ་ཅིག་ཨ་ནི་གུ་ང་བཅས་ཀྱིས་གཙོ་བོ་བཏོན་ཏེ་སྦེ་མཉམ་འབྲེལ་གྱི་ཐོག་ལུ་སྦེ་འབད་དོ་ཟེར་ཞུ་ནི། ཏེ་ད་ཨ་ནི་དེ་སྦེ་འབད་འབད་འགྱོ་ཡི་ང་ལས་དེ་ལས་ང་བཅས་གོ་ལེ་གོ་ལེ་སྦེ་འབད་ཡི་ང་ལས་དེ་ནང་ལུ་རྫོང་ཁ་ལུ་ལྷབ་སྟེ་གི་སྤྲོ་བ་དང་དང་འདོད་ཀྱི་ཏེ་ཚ་གྱང་ཅིག་འབག་སྦེ་འབདཝ་ད་ལུ་རྫོང་ཁ་འདི་དེ་ལས་ཀྱི་སྦེ་ར་ཏེ་བྱང་སྟེ་སྦེ་འགྱོ་ནི་ཉེན་ཁ་གོ་སྐབས་སྦེ་འདུག་ཟེར་ཞུ་ནི་ཨིན་ལགས། ད་ཨ་ནཱ་ལུ་ད་ཅི་ག་ཅི་གུ་བལྟ་དོ་ག་ཟེར་བ་ཅིན་ད་ང་བཅས་ར་གི་རྫོང་ཁ་གི་བརྡ་གཞུང་དེ་ལས་ང་བཅས་ར་གི་ ཏང་ཡིག་འདི་ཚུ་འབྲི་ཐངས་དེ་ལས་ང་བཅས་ར་ངག་བརྒྱུད་ཀྱི་ཁ་ཐུག་ལས་ཨིན་པས། ཨ་འདི་ངག་བརྒྱུད་འདི་ཏེ་པྲོ་ནན་སི་ཨེ་ཤཱན་འདི་ཨིན་པས། དེ་ལས་གཅིག་འདི་ང་བཅས་ཀྱི་ཁ་སླབ་ཐངས་འདི་ཚུ་ད་ཨ་ནི་གུ་གཞི་བཞག་སྟེ་སྦེ་ཏེ་ད་ཨ་ནི་གུ་ད་ལྟོ་གཙོ་བོ་བཏོན་ཏེ་སྦེ་ཏེ་སྦྱོང་བརྡར་འདི་ཚུ་ཡང་མ་བཏུབ་བཏུབ་སྦེ་བྱིན་ཏེ་སྦེ་ད་ལྟོ་ལེགས་ཤོམ་སྦེ་ཏེ་འགྱོ་བའི་བསྒང་ཡོད་ཟེར་ཞུ་ནི་ཨིན་ལགས། གཅིག་ཨ་ནི་གིས་ང་བཅས་ཀྱི་རྫོང་ཁག་ཏེ་འཛིན་སྐྱོང་གི་བཀའ་རྒྱ་དེ་ལས་རྫོང་ཁག་གོང་འཕེལ་བཏང་མི་འདི་ལུ་ཨ་ནི་གིས་ཕན་སྦོམ་སྦེ་ཐོགས་ཚུགས་ཟེར། དེ་ལས་ད་གཅིག་འདི་ང་བཅས་སྐད་ཡིག་གོང་འཕེལ་འགོ་དཔོན་ཟེར། ད་ཨ་ནི་ཁོང་ཆ་ཁྱབ་ལུ་ཡང་ཏེ་ད་ང་བཅས་ར་གི་ཡར་ལས་ཁུངས་ནང་ལུ་བཟུམ་ཅིག་འབད་བ་ཅིན་ཁོང་མི་དགུ་དེ་ཅིག་ཡོད་ལགས། དེ་ལས་མི་ངོམ་བརྒྱད་དེ་ཅིག་འདི་ལྷན་ཁག་ཁག་ཆེ་ཏོག་ཏོ་འདི་ཚུ་ནང་ལུ་ཕར་ལུ་ད་ལྟོ་དེ་སྦེ་བཙུགས་ཏེ་སྦེ་ཡོད་ཟེར་ཞུ་ནི་ཨིན་ལགས། ད་ཁོང་གི་འགན་ཁུར་འདི་ཏེ་ད་ཅི་ནཱ་ཁྱོད་ར་གིས་གསུང་དོ་བཟུམ་སྦེ་ཏེ་ང་བཅས་ཀྱི་ད་ལྷན་ཁག་ནང་ལས་ཕར་ལུ་རྫོང་ཁག་འདི་ཤུགས་ག་དེ་སྦེ་བཏོན་ན་ག་ཡིག་འབྲེལ་འདི་ཚུ་ག་དེ་སྦེ་འབད་དེ་ག་གསུང་བཤད་འདི་ཚུ་ག་དེ་སྦེ་གནང་དེ་ག་ད་ལྷན་ཁག་ནང་གི་གསུང་བཤད་འདི་ཚུ་ད་རྫོང་ཁག་གི་ཐོག་ལུ་འབྲི་དགོཔ་འདྲཝ་ཅིག་འབད་བ་ཅིན་ཏེ་ཁོང་གིས་སྦེ་ཆ་རོགས་འབད་དེ་སྦེ་ཏེ་ལྷན་ཁག་ཁག་ཆེ་ཏོག་ཏོ་དཔེ་འབད་བ་ཅིན་ད་ང་བཅས་གཅིག་དངུལ་རྩིས་ལྷན་ཁག་ནང་ལུ་ཏེ་གཅིག་འདི་རྒྱལ་གཞུང་འཕྲུལ་རིག་ལས་སྡེ། དེ་ལས་ཨ་ནི་བཟུམ་སྦེ་དེ་ལས་རྩིས་ཞིབ་དབང་འཛིན་ནང་ལུ་དེ་ལས་ཨ་ནི་བཟུམ་མའི་ལྷན་ཁག་ཁག་ཆེ་ཏོག་ཏོ་ཚུ་གི་ནང་ལས་ཕར་ལུ་ང་བཅས་ཀྱིས་ད་ལྟོ་དེ་སྦེ་བཙུགས་སྦེ་འབདཝ་ད་ལུ་ཨ་ནི་ཚུ་གི་ལྟ་རྟོག་གིས་ཁོང་གིས་འབད་དོ་ཟེར་ཞུ་ནི་ཨིན་ལགས། དེ་ལས་ད་ནཱ་ལས་ཕར་ལུ་ཁོང་གིས་རྫོང་ཁག་ནང་ལུ་ཤུགས་བཏོན་མ་ཚུགས་པར་ཧ་གོ་མ་ཚུགས་པར་ཡོད་པ་ཅིན་ད་ཨ་ནི་གི་ཆ་རོགས་འདི་ཚུ་ཡང་ཁོང་གིས་འབད་དེ་སྦེ་ཅིག་དེ་ལས་བརྟེན་ཏེ་སྦེ་འགྱོ་དོ་ཟེར་ཞུ་ནི་ཨིན་ལགས། ད་ཨ་ནི་ཚུ་གིས་རྫོང་ཁག་ལུ་ཕན་སྦོམ་སྦེ་ར་ཐོགས་ཟེར། ད་ཁག་ཆེ་ཏོག་ཏོ་འདི་ད་ལྟོ་དེང་སང་གི་དུས་ཨ་ནི་བཟུམ་ཅིག་ནང་ལུ་ད་ང་བཅས་ཀྱི་རྫོང་ཁག་འདི་ལྷབ་དགོ་པ་ཅིན་ད་མར་ལས་སྦེ་འགོ་བཙུགས་དགོ་པས་ལགས། ཆུང་ཀུ་གི་ཆུང་རྩེད་མི་གི་སྒང་ལས་ར་ཨ་ལུ་འདི་རྫོང་ཁག་ལུ་སྤྲོ་བ་དང་དང་འདོད་ཀྱིས་ཁོང་ལུ་ཉམས་མྱོང་ཅིག་རྫོང་ཁག་ཟེར་མི་ཨ་ནི་བཟུམ་ཅིག་ཨིན་ཟེར་ཤེསཔ་སྦེ་བཟོ་དགོ་པས་ལགས། དེ་འབདཝ་ད་ལུ་ད་རེས་ཨ་ནི་བཟུམ་མའི་གི་དུས་ཨ་ནི་བཟུམ་ཅིག་ནང་ལུ་ཏེ་ད་རུང་ག་ཅི་ར་འབད་དེ་འབད་རུང་ཨིང་སྐད་ཀྱི་ཐོག་ལས་ཐོབ་འཇམ་ཏོང་ཏོ་ལྟ་དགོ་མནོ་སི་སི་ཏེ་མ་འདྲཝ་མ་འདྲཝ་ཏེ་ཧམ་པ་གདམ་ཁ་ལེ་ཤ་སྦེ་འདུག་ཟེར་ཞུ་ནི་ཨིན་ལགས། ང་བཅས་ར་གི་རྫོང་ཁག་འདི་ཉུང་སུ་ཅིག་སྦེ་འབདཝ་ད་ལུ་ཨ་ནི་གི་འགྲན་བསྡུར་འབད་འབདཝ་ད་ལུ་ཕར་གྱི་འདི་ཤུགས་གནམ་མེད་ས་མེད་ཆེ་སྟེ་སྦེ་ཡར་སོང་སྦེ་ད་ཨ་ནི་བདའ་མི་ཚུགས་མས་ཟེར། ཨ་ནི་གིས་ང་བཅས་གནམ་མེད་ས་མེད་ཀྱི་ཚ་གྱང་ཡོད་ཟེར། ད་ང་བཅས་ཨ་ནི་བཟུམ་ཅིག་ཚ་གྱང་ལང་སྟེ་སྦེ་ར་སྡོད་དོ་བ་ལུ་ཏེ་ད་རུང་ཨེ་ཇུ་ཀེར་ཟེར་སླབ་མས་སྨོ། ད་ཨ་ནི་ཁོང་གི་ལས་སྡེ་དང་གཅིག་ཁར་ལུ་ཏེ་ང་བཅས་ཀྱིས་མནོ་སྟེ་སྦེ་སྡོད་དོ་བ་ཁོང་གིས་ཧེ་མ་ལས་ལཱ་འབད་དེ་སྦེ་འགོ་བཙུགས་ཏེ་སྦེ་འདུག་ཟེར་ཞུ་ནི་ཨིན་ལགས། ད་ཨ་ནཱ་ལུ་བཟུམ་ཅིག་འབད་བ་ཅིན་ནང་དོན་དེ་གི་གྱངས་ཁ་འབད་བ་ཅིན་500་དེ་ཅིག་འདུག་ཟེར་ཞུ་ནི། ཏེ་ད་ལྟོ་ང་བཅས་ར་མི་མང་ཤོས་ཅིག་གི་ཁ་ཐུག་ལས་ཨེ་ཇུ་ཀེར་ཟེར་མི་འདི་ཏེ་ལེགས་ཤོམ་ཅིག་སྦེ་ཧ་མ་གོ་ཡི་ཟེར། ཧ་གོ་མི་འདི་ཚུ་གིས་འདི་ཁ་ཐུག་ལས་འདི་གནམ་མེད་ས་མེད་ས་སོ་སོ་སྦེ་ར་ལང་སྟེ་སྦེ་ཕན་ཐོགས་པས་ཟེར། ཏེ་ད་ལྟོ་ཁོང་རའི་གི་ཁ་ཐུག་ལས་སློབ་གྲྭ་ཁག་ནང་ལས་ཕར་ལུ་གོ་བ་བརྡ་སྤྲོད་འདི་ཚུ་འབད་སྦེ་འགྱོཝ་ད་ལུ་དང་པ་དབུ་འཛིན་ཆ་ཁྱབ་ཀྱིས་ལེགས་ཤོམ་སྦེ་ཧ་གོ། སློབ་དཔོན་ཆ་ཁྱབ་ཀྱིས་ཧ་གོ། ཤེས་རིག་འགོ་དཔོན་ཆ་ཁྱབ་ཀྱིས་ཧ་གོ་སྦེ་འབདཝ་ད་ལུ་ད་ཨ་ནི་བཟུམ་སྦེ་དགོཔ་སྦེ་གནམ་མེད་ས་མེད་ཀྱི་ཐོན་ཏེ་སྦེ་ཡར་སོ་ནུག་ཟེར་ཞུ་ནི་ཨིན་ལགས། ཏེ་ཨ་ནི་ལས་བརྟེན་ཏེ་སྦེ་ད་ང་བཅས་ར་གིས་ཨ་ནཱ་ལུ་འཛུལ་ཏེ་སྦེ་བལྟ་སྦེ་འབད་བ་ཅིན་ཏེ་གནམ་མེད་ས་མེད་ཀྱི་ལྟ་དགོ་མནོ་སི་སི་ཨ་ལུ་ཚུ་གིས་ད་རྩེདམོ་རྩེ་བའི་གི་ཞོར་ཁ་ལུ་སྦེ་ང་བཅས་ཀྱི་རྫོང་ཁ་ལྷབ་ནི་གི་གོ་སྐབས་འདུག་ཟེར་ཞུ་ནི་ལགས། ང་བཅས་ར་ཨིང་སྐད་ནང་འབད་བ་ཅིན་གེམས་ཟེར་སླབ་མས་སྨོ། ཨ་ནི་རྩེ་བའི་ཞོར་ཁར་སྦེ་ཞབས་ཁྲ་འཐེན་མི་གི་ཞོར་ཁར་སྦེ་ཏེ་ཨ་ནི་གནད་དོན་མ་འདྲཝ་མ་འདྲཝ་མ་འདྲཝ་སྦེ་གནམ་མེད་ས་མེད་ཀྱི་འདུག། ད་ཨ་ནི་གནམ་མེད་ས་མེད་ཀྱི་ཁྱབ་ཆེ་དྲགས་སྦེ་ཡར་སོ་ཡི་ཟེར་ཞུ་ནི་ལགས། ད་ཅི་ང་བཅས་ཨ་ནི་གིས་ཕན་སྦོམ་སྦེ་ར་ཐོགས་ཚུགས་ཟེར། ཏེ་ད་ཨ་ནི་གནས་ཚུལ་བཟུམ་ཅིག་སྦེ་ཞུ་བ་ཅིན་ཏེ་ན་ཧིང་སློབ་རིམ་དྲུག་པ་ནང་ལས་ཏེ་རྫོང་ཁག་ནང་ལས་སྐུགས་མཐོ་ཤོས་ཐོབ་མི་ད་སྐུགས་88་དེ་ཅིག་ཨིན་པས་ལགས། ཏེ་སྐུགས་གསུམ་གྱི་བདག་མོ་བཟུམ་ཅིག་འོང་ནི་མས། ད་འདི་རྫོང་ཁག་ནང་ལས་མཐོ་ཤོས་ཏེ་སློབ་རིམ་དྲུག་ནང་ཨ་ནི་འདི་ཏེ་ད་ཁོང་རའི་ང་བཅས་གནས་ཚུལ་བཟུམ་ཅིག་སྦེ་ང་བཅས་ཀྱིས་ཤེས་དོ་བཟུམ་ཅིག་འབད་བ་ཅིན་ཨ་ནི་ཚུ་ཨེ་ཇུ་ཀེར་གྱི་ནང་དོན་འདི་ལས་བརྟེན་ཏེ་སྦེ་ཕན་སྦོམ་སྦེ་ཐོགས་ཅི་ཟེར། ད་མ་པ་ཨ་ལུ་རུང་ཁོ་ར་ཨ་ནི་ཁོ་ཨིན་རུང་མོ་ཨིན་རུང་ཏེ་ད་ཁོ་ར་ཕམ་གིས་ལེགས་ཤོམ་སྦེ་བདག་འཛིན་འབད་ཨ་ལུ་འདི་ཅོག་ར་འབད་བའི་གུ་ལུ་ཨེ་ཇུ་ཀེར་འདི་གིས་སྦེ་འབད་ཞིནམ་ལས་གནམ་མེད་ས་མེད་ཀྱི་ཕན་ཐོགས་པའི་གི་ལོ་རྒྱུས་སྦེ་ད་ང་བཅས་དེ་སྦེ་གོ་ཡི་ཟེར་ལགས། ད་ཨ་ནི་གནས་ཚུལ་གནམ་མེད་ས་མེད་ཀྱི་ལེགས་ཤོམ་ཅིག་ཨིན་པས། ཏེ་ད་ཨ་ནི་ལུ་ཏེ་ད་ང་བཅས་ར་ནཱ་འབྲུག་གི་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ཁྱབ་བསྒྲགས་འདི་ཚུ་ལེགས་ཤོམ་སྦེ་གནང་སྟེ་འདུག། ཏེ་ད་ང་བཅས་ར་མི་སྡེ་འདི་ཚུ་གི་ཁ་ཐུག་ལས་ད་ཨ་ནི་འདི་ཚུ་གི་ནང་དོན་འདི་ཚུ་ག་དེ་སྦེ་ཡོདཔ་ཨིན་ན་ག་ར་གིས་ཤེསཔ་སྦེ་ཏེ་བཟོ་ནི་གི་དོན་ལུ་ཆ་རོགས་མཛད་དགོ་པས་ཟེར་ཞུ་ནི་ཨིན་ལགས། དེ་ལས་ཏེ་དེ་བཟུམ་སྦེ་ང་བཅས་ར་གི་ཕམ་འདི་ཚུ་གིས་ཏེ་ད་ང་བཅས་ར་བརྒྱུད་འཕྲིན་འདི་ཚུ་ནང་ལུ་བལྟ་སྦེ་འབདཝ་ད་ལུ་བལྟ་བཏུབ་མ་བཏུབ་ལེ་ཤ་འདུག། ཨ་ནི་འབདཝ་ད་ལུ་ཏེ་ཨ་ལུ་ཚུ་ད་ཨ་ནི་ཨེ་ཇུ་ཀེར་འདི་ནང་ལུ་ལྷབ་ནི་གི་ཏེ་ཤུམ་ཅིག་སྦྱང་བ་ཅིག་བྱིན་ད་པ་ཅིན་དེ་ལས་ང་བཅས་ཀྱི་རྫོང་ཁག་འདི་ཉམས་ཉམས་ཤུགས་ཀྱིས་སྦེ་འབད་ཞིནམ་ལས་ཡར་རྒྱས་སྦོམ་སྦེ་བཏང་ཚུགས་པའི་གོང་འཕེལ་བཏང་ཚུགས་པའི་གི་གོ་སྐབས་འདི་ད་ང་བཅས་ཀྱིས་སྦོམ་སྦེ་འདུག་ཟེར་ཨ་ནི་ཞུ་ནི། མི་རྗེ་གིས་མ་བཏུབ་བཏུབ་སྦེ་ར་གསུང་ལན་མ་བཏུབ་བཏུབ་སྦེ་གནང་ཡི། མི་རྗེ་གིས་གསུང་ལན་འདི་གུ་གཞི་བཞག་སྟེ་གིས་སྦེ་ར་དྲི་བ་ཁག་གཉིས་སྦེ་ཞུ་དགོ་ནི་མས་ཟེར། གཅིག་འདི་ཞི་གཡོག་ལྷན་ཚོགས་དང་མཉམ་འབྲེལ་གྱི་ཐོག་ལུ་སྦེ་ད་རེས་ལྟོ་བ་ཡོདཔ་ཅིག་མི་87་དེ་ཅིག་གིས་ཏེ་རྫོང་མཇུག་གི་མཇུག་བསྐྱལ་དགོ་པའི་གི་རིམ་པ་ཅིག་བཟོ་སྟེ་གིས་སྦེ་འདུག་ཟེར། ད་ལག་ལེན་འདི་ཡོངས་སུ་རྫོགསཔ་གི་སྦེ་འཐབ་དགོ་པ་ཅིན་ 817རྐྱངམ་ཅིག་མེན་པར་ཞི་གཡོགཔ་ཁྲི་སྦེ་ཡོད་སྨོ་ལགས། ཁྲི་ལྷག་སྟེ་གི་སྦེ་ཡོད། འདི་ཚུ་ག་ར་གིས་ལག་ལེན་གཅིག་མཚུངས་སྦེ་འཐབ་ནི་གི་དོན་ལུ་ད་བྱེལ་སྐྱེད་འདི་ག་ཅི་གུ་ཤོརཝ་སྨོ་ཟེར་བ་ཅིན་ཞི་གཡོག་པའི་གི་གནས་རིམ་ཡར་ཡར་འགྱོ་ཡི་འགྱོ་ཡི་འདི་ང་བཅས་ར་རྫོང་ཁག་གི་ལག་ལེན་ཡང་མིན་འདུག། ཏེ་ཆེ་མཐོ་གི་འགོ་དཔོན་ཚུ་གིས་འདི་ནང་ལུ་དག་སྣང་ཡང་ཆེམ་ཆེམ་མིན་འདུག་ཟེར་མི་ཅིག། ཨ་ནི་རྫོང་རྒྱུད་ཀྱི་རིམ་པ་འདི་ཞི་གཡོགཔ་ཡོད་ཚད་ཅིག་ལུ་འགོ་བཙུགས་ནི་གི་འོས་འབབ་ཡོད་ག་དེ་སྦེ་གཟིགས་དོ་ག་ཟེར། ད་ང་བཅས་རྫོང་རྒྱུད་ཀྱི་ལོ་རྒྱུས་འདི་དེ་ནི་སྦེ་ཞུ་སྦེ་འབདཝ་ད་ལུ་ཏེ་ག་ར་གིས་ཏེ་ད་ཝའི་ད་མེན་ཏེ་དེ་ནང་ལས་ང་བཅས་ཀྱིས་མཐར་འཁྱོལ་མ་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ལུ་ཐོ་རེ་མི་ཕོག་ག་ཟེར། ང་བཅས་ཀྱིས་དེ་ནང་ལས་ག་དེ་སྦེ་མཐར་འཁྱོལ་ཚུགས་ག་ཟེར་ཐུགས་ཀྱི་ཚ་གྱང་དེ་སྦེ་བཞེས་དོ་འོང་ཟེར་ཞུ་ནི་ལགས། ཏེ་ད་རིས་གོ་སྐབས་ཅིག་ཞུ་སྟེ་སྦེ་ཏེ་ད་དེ་སོ་སོ་གི་ཐུགས་ཀྱི་ཚ་གྱང་བཞེས་དགོཔ་མེད་ཟེར་ཞུ་ནི། ག་ར་གིས་དེ་ནང་ལས་ལེགས་ཤོམ་སྦེ་མཐར་འཁྱོལ་ཚུགས་ཟེར། མཐར་འཁྱོལ་ཚུགས་ཟེར་ཞུ་དགོ་མི་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ད་ང་བཅས་ཀྱིས་དེ་ནང་ལུ་ག་དེ་སྦེ་འབད་ནི་ན་དེ་གི་སྦྱང་བ་འདི་ཚུ་ང་བཅས་རྫོང་ཁག་གོང་འཕེལ་སྡེ་ཚན་གྱི་ཁ་ཐུག་ལས་མ་བཏུབ་བཏུབ་སྦེ་ཕུལ་ཏེ་སྦེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་གིས་འབད་ཞིནམ་ལས་ག་ར་གིས་མཐར་འཁྱོལ་ཚུགས་ཟེར། ད་ག་ར་ཐུགས་ཚ་གྱང་མ་བཞེས་ཟེར། འཇམ་ཏོང་ཏོ་སྦེ་མཐར་འཁྱོལ་ཚུགསཔ་སྦེ་ང་བཅས་ར་གིས་ད་ལྟོ་ཚུན་ཚོད་ཆ་རོགས་འབད་དེ་སྦེ་ར་ཕུལ་ཏེ་སྦེ་ར་ཡོད། ཏེ་ནངས་པ་འབད་དེ་སྦེ་ར་འཕྲོ་མཐུད་དེ་སྦེ་འབད་འོང་ཟེར། ཏེ་ད་ད་ལྟོ་འགོ་འདི་ཏེ་ང་བཅས་ཁོང་ལས་བཙུགས་པས་ཟེར་ཞུ་ནི་ལགས། དེ་ལས་ནཱ་ལས་ཕར་སྦེ་ཏེ་གོ་ལེ་གོ་ལེ་སྦེ་ཏེ་ག་ར་ལུ་ཧེ་མ་ཁོང་ལས་འགོ་བཙུགས། དེ་ལས་སྦེ་ང་བཅས་གོ་ལེ་གོ་ལེ་སྦེ་འབདཝ་ད་ལུ་ཏེ་ང་བཅས་ར་འབྲུག་པའི་མི་ག་ར་གིས་ཏེ་རྫོང་ཁག་འདི་ལུ་ཁག་ཆེ་ཏོག་ཏོ་ཏེ་དགོཔ་ཅིག་ཨིན་ཟེར་བརྩོན་ཤུགས་བསྐྱེད་བཅུག། སྤྲོ་བ་དང་དང་འདོད་ཅིག་བསྐྱེད་བཅུག་སྦེ་དེ་སྦེ་ཡར་སོང་པ་ཅིན་ཏེ་ལས་ཀྱི་ར་ཕན་གོང་འཕེལ་དང་ཨ་ནཱ་ལུ་གོང་འཕེལ་ལེགས་ཤོམ་སྦེ་འགྱོ་ཚུགས་པའི་གི་གོ་སྐབས་འདི་སྦོམ་སྦེ་ར་ཡོད་ཟེར། ཨ་ནི་ཅིག་སྦྱང་བ་ཚུ་མ་བཏུབ་བཏུབ་སྦེ་ལྷན་ཁག་གིས་གནང་ཐུགས་རྣམ་རྟོག་མ་བཞེས་ཟེར། བཀའ་དྲིན་ཆེ་ལགས། ལགས་སོ་ལགས་སོ། ཅིག་མི་རྗེ་གིས་ཨ་ནི་ཨེ་ཇུ་ཀེར་གྱིས་གནམ་མེད་ས་མེད་ཕན་ཐོགས་པས་ཟེར་གསུངམ་ད་ལུ་ཏེ་ང་ར་འདི་དོགས་པ་ཡོད་ཟེར། ག་ཅི་སྦེ་དོགས་པ་ཡོདཔ་སྨོ་ཟེརཝ་ད་ལུ་རིམ་ལུགས་དེ་སྦེ་བཟོ་མི་ལས་བརྟེན་ཏེ་གིས་སྦེ་ཕན་ཐོགས་པས་ཟེར་བཤད་མི་འདི་ལེ་ཤ་ཐོན་དོ་ལགས། དེ་འབདཝ་ད་ལུ་མ་འོངས་པའི་ནང་ལུ་ཚ་གྱང་དང་ཉེན་ཁ་འདི་ག་ཅི་ཡོདཔ་སྦེ་མཐོངམ་མས་ཟེར་བ་ཅིན་སྒེར་གྱི་སྤེལ་ཁང་ཅིག་སྦེ་འབད་བའི་སྒང་ལས་ཚོང་གི་ཁེབ་ས་ལུ་ཤུགས་ཐལ་ཏེ་གིས་སྦེ་ད་མ་འོངས་པའི་ནང་ལུ་རྫོང་ཁག་ཟེར་བའི་སྒང་ལས་རྒྱལ་ཁབ་རང་དབང་གི་ངོ་རྟགས་བཙན་ཏོག་ཏོ་ཅིག་འདི་ཨིན་པས་ཟེར། དེ་ནང་ལུ་ནང་དོན་འདི་ཚུ་དབྱེ་ཞིབ་དང་ལྟ་རྟོག་ཚུ་ཡང་གནང་དོ་ཟེར་གསུངས་གནང་དེས་ལགས། དབྱེ་ཞིབ་དང་ལྟ་རྟོག་འདི་ག་དེ་སྦེ་ར་གནང་དོ་ག་ཟེར་མི་ཅིག་མི་མང་གིས་མཁྱེན་དགོཔ་འདུག་ཟེར། ག་ཅི་སྨོ་ཟེར་བ་ཅིན་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། ཕན་འདི་ཐོགས་པས། ཨིནམ་ད་ལུ་ཡུན་བརྟན་གྱི་དོན་ལུ་མ་འོངས་པའི་ནང་ལས་ཕར་ལོ་གཅིག་གུ་གཉིས་བཀལ་གཉིས་གུ་གསུམ་བཀལ་འབད་བའི་སྒང་ལས་སྒེར་གྱི་སྤེལ་ཁང་ཅིག་སྦེ་ཚོང་གི་ཁེབ་ས་གི་དབང་ལུ་ཐལ་འབད་བ་ཅིན་དེ་གིས་འདི་བརྟན་ཏོག་ཏོ་ཅིག་ག་དེ་སྦེ་འོང་ག་ཟེར་ང་ར་ར་མནོ་བསམ་ཨ་ནི་སྦེ་བཏང་དོ་ཟེར། ལགས་ལགས། དེ་སྦེ་ཐུགས་ཚ་གྱང་མ་བཞེས་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ཏེ་ད་ཧེ་མ་ང་རའི་འགོ་དང་པ་འདི་ཚར་གཅིག་དེ་སྦེ་མནོ་བསམ་བཏང་ཡི་ཟེར་ཞུ་ནི་ལགས། ཏེ་ང་ར་དེ་གི་གྲངས་སུ་ཏེ་ཧ་ཡང་མ་གོ། ཏེ་ལོག་ཤུལ་མ་ཏེ་ང་བཅས་ར་ཡར་གྱི་འགོ་དཔོན་ཆ་ཁྱབ་ཀྱིས་ཏེ་ཨ་ནི་བཟུམ་མའི་གི་ལས་སྡེ་ཅིག་འདུག་ཟེར། ད་ཨེ་ཇུ་ཀེར་དང་གཅིག་ཁར་ལུ་ད་རེས་རྐྱངམ་ཅིག་མེན་མས་ཟེར་ཞུ་ནི་ལགས། ད་ཧེ་མ་ལས་ར་འབྲེལ་བ་འཐབ་སྟེ་སྦེ་འདུག་ཟེར་ཞུ་ནི། ད་དཔེ་འབད་བ་ཅིན་ཏེ་ཧེ་མ་གི་བསམ་འཕེལ་ལོ་ག་ཅི་ལོ་ཟེར་འདུག་པ་སྨོ། ཨ་ནི་བཟུམ་ནང་ལུ་ཡང་འབྲེལ་བ་འཐབ་སྟེ་སྦེ་འདུག། ཏེ་ད་ང་བཅས་ར་ཝའི་ཨེ་ཇུ་ཀེར་ཟེར་མི་འདི་གིས་ཏེ་ད་མ་ང་བཅས་ལུ་ཕན་ག་དེ་སྦེ་ཐོགས་ཚུགས་ག་ཟེར་ང་བཅས་ཡར་ལུ་དྲི་སྦེ་བལྟཝ་ད་ལུ་ཏེ་ཁོང་གིས་ཁོང་ལུ་ལྕོགས་གྲུབ་ཅིག་ག་དེ་སྦེ་འདུག་ག་ཟེར། ཁོང་གིས་སྤུས་ཚད་ཅིག་ག་དེ་སྦེ་སྟོན་ཚུགས་པ་ག་ཟེར། ད་ང་བཅས་ཨ་ནི་ཅིག་བལྟ་དགོ་ཟེར་དེ་སྦེ་ཁ་སླབ་ཅི་ཟེར་ཞུ་ནི་ལགས། ཏེ་དེ་སྦེ་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་མི་རྗེ་བློན་ཆེན་གྱི་ཁ་ཐུག་ལས་ར་འབད་དེ་འབད་རུང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ར་འབད་དེ་འབད་རུང་ད་དེ་སྦེ་འགོ་འཆར་གཞི་བརྩམས་ཏེ་སྦེ་དེ་སྦེ་སྡོད་ལོང་མིན་འདུག་ཟེར། དེ་འཕྲོ་ལས་འཐུས་ཚུགསཔ་སྦེ་དགོ་པས་ལགས། ད་ཚ་ངེས་བསྟུན་ཏེ་སྦེ་ར་འབད་དགོ་པས། ཏེ་གནམ་མེད་ས་མེད་ང་བཅས་ར་འབད་བ་ཅིན་གློ་བུར་ཨེ་མར་ཇེན་སི་བཟུམ་ཅིག་སྦེ་ཏེ་དེ་འཕྲོ་ལས་འབད་དགོ་པས། ད་ཨ་ནི་བཟུམ་འབད་དགོ་པ་ཅིན་དེ་ལས་ལས་སྡེ་འདི་ར་ལྕོགས་གྲུབ་ཡོད་མི་ཅིག་དེ་ནང་ལུ་ཉམས་མྱོང་ཡོད་མི་འབད་ཚུགས་པའི་གི་ལས་སྡེ་ཅིག་དགོ་པས་ཟེར་ཞུ་ནི་ལགས། ད་ཨ་ནི་སྦེ་ང་བཅས་ད་ལེགས་ཤོམ་སྦེ་ཞིབ་འཚོལ་འབད་ད་ང་ར་གི་ཡར་གྱི་འགོ་དཔོན་ཚུ་ཏེ་ད་ལྟ་བ་བཏང་སྦེ་འབདཝ་ད་ལུ་ཨེ་ཇུ་ཀེར་འདི་ནང་ལུ་མི་གི་མ་གི་ལཱ་འབད་མི་གི་གྱངས་ཁ་ར་མི་300དེ་ཅིག་འདུག་ཟེར་དེ་སྦེ་གོ་ཡི་ཟེར་ཞུ་ནི་ལགས། འཕྲུལ་རིག་གི་ཐད་ཁར་ལས་འབད་དེ་འབད་རུང་གནམ་མེད་ས་མེད་ཀྱི་སྤུས་ཚད་དང་ལྡན་མི་གི་ཏེ་ག་དེ་ནང་ལས་སེམས་དགའ་ཏོག་ཏོ་ཅིག་ག་ཅི་འདུག་ག་ཟེར་བ་ཅིན་ག་ར་ཏེ་ལཱ་འབད་མི་འདི་ཕྱི་ཁ་གི་མི་མིན་འདུག་ཟེར་ཞུ་ནི་ལགས། ག་ར་ང་བཅས་ར་འབྲུག་རྒྱལ་ཁབ་ནང་གི་ན་གཞོན་ཆ་ཁྱབ་ཀྱིས་ཏེ་གནམ་མེད་ས་མེད་ལྕོགས་གྲུབ་མ་འདྲཝ་སྦེ་སྟོན་ཏེ་སྦེ་ཏེ་མི་300དེ་ཅིག་གིས་ཨ་ནི་ནང་ལུ་ལས་སྡེ་འདི་ནང་ལུ་དེ་སྦེ་ལཱ་འབད་དེས་ཟེར། ཏེ་ཨ་ནི་ཞུ་ནི་ལགས། གནམ་མེད་ས་མེད་སེམས་དགའ་ཏོག་ཏོ་ཅིག་ཨ་ནི་འདུག་ཟེར། ད་ཨ་ནཱ་ལུ་ལྷོདཔ་ད་ལུ་ད་ཅི་ང་བཅས་ཀྱིས་ད་ཁོང་གི་འཕྲུལ་རིག་གི་ཁ་ཐུག་ལས་ག་ར་ཁོང་གིས་འབད་ཚུགས་པས་པ། ད་ང་བཅས་ནང་དོན་གུ་ལྷོདཔ་ད་ལུ་ཏེ་ད་ཅི་འདི་རྫོང་ཁ་གི་མཁས་མཆོག་དེ་ར་དགོ་པས། དེ་ལས་མར་ལས་ཞི་འཇམ་ནང་ལས་ར་བཏོན་མི་ཚུ་ད་མར་རྫོང་ཁ་འདི་ཕྱི་བཞུགས་སྦེ་དེབ་འདི་ཕྱི་བཞུགས་སྦེ་ཡར་སོང་པ་ཅིན་ཟེར་བའི་གི་ཚ་གྱང་ལང་ཡི་ཟེར་ཞུ་ནི། དེ་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ར་གི་ད་ཨེ་ཌི་ཊིང་འདི་ཨ་ནི་ཞུན་དག་འབད་ནི་འདི་ཏེ་ང་བཅས་ར་ཡར་རྫོང་ཁ་གོང་འཕེལ་སྡེ་ཚན་དང་གཅིག་ཁར་ལུ་ཏེ་ཁོང་གིས་མ་གི་འདི་བཟོ་ཚརཝ་ཅིག་དེ་ལས་ཁོང་གིས་ཡར་ལས་ང་བཅས་པྲི་བིའུ་ཟེར་ཁོང་གིས་ལྟ་རྟོག་འབད་དོ་ཟེར་ཞུ་ནི་ལགས། སྡེབ་སྦྱོར་འདི་ཚུ་ག་དེ་སྦེ་འགྱོ་ཡི་ག་ང་བཅས་ཁ་གི་བརྗོད་སྒྲ་འདི་ཚུ་ག་དེ་སྦེ་འདུག་ག་ཨ་ནི་ཚུ་ག་ར་བལྟ་སྟེ་སྦེ་ང་བཅས་ཀྱིས་ཡར་ལས་ཏོག་ཏོ་མཉམ་འབྲེལ་གྱི་ཐོག་ལུ་སྦེ་ཨ་ནི་སྦེ་འབད་དོ་ཟེར་ཞུ་ནི་ལགས། ལགས། ཨ་ནི་འབདཝ་ད་ལུ་དེ་ནང་ལུ་ང་བཅས་ཀྱི་སྤུས་ཚད་ཀྱི་ཐད་ཁར་སྡེབ་སྦྱོར་གྱི་ཐད་ཁར་ལུ་ཐུགས་ཀྱི་དོགས་པ་བཞེས་དགོཔ་རྩ་ལས་ར་མེད་ཟེར། ད་ནཱ་གི་ལན་ཁག་ཆེ་ཏོག་ཏོ་འདི་ར་ད་ ད་ཁོང་གིས་ལྟ་རྟོག་ག་དེ་སྦེ་འབད་དོ་ག་ཟེར། སྒེར་གྱི་ལས་སྡེ་ཅིག་ཨིན་པས་ཟེར། ཏེ་ཚོང་གི་ཁེབ་ས་ལུ་བལྟ་སྟེ་སྦེ་ཡར་སོང་པ་ཅིན་ཕན་ག་དེ་སྦེ་ཐོགས་ག་ཟེར། དེ་ཡང་ལྟ་ཡི་ཟེར་ཞུ་ནི་ལགས། ད་དེ་གི་ཐད་ཁར་ལྷོདཔ་ད་ལུ་ད་ང་བཅས་ར་ག་ར་གིས་ཤེས་དགོ་མི་འདི་ད་ཁོང་གི་ནང་དོན་འདི་ཚུ་བཟོ་ནི་གི་ནང་ལུ་ང་བཅས་ཀྱི་ལྷན་ཁག་གི་ཁ་ཐུག་ལས་ཏི་རུ་ཤིག་གི་ལེབ་ཅིག་ཁོང་ལུ་དེ་སྦེ་སྤྲོད་དེ་སྦེ་མེད་ཟེར་ཞུ་ནི་ལགས། ད་ཨ་ནི་ཚུ་ཁོང་གི་ནང་དོན་500་དེ་ཅིག་འདུག། ད་ཨ་ནི་བཟུམ་ཉོ་དགོ་པ་ཅིན་རེ་རེ་ལུ་ར་ཡོདཔ་ཅིག་ཏེ་འབུམ་ཁལ་སྦེ་འགྱོ་བའི་གི་གནད་དོན་ཨིན་མས་ཟེར། ཨེ་ནི་མེ་ཤཱན་ཟེརཝ་ད་ལུ་ང་བཅས་ཀྱིས་ཕེ་རེམ་སེ་ཀེནཌ་ཨ་ནི་སྦེ་རྩིས་རྐྱབ་སྟེ་སྦེ་འགྱོ་དགོ་པས། གནམ་མེད་ས་མེད་ཀྱི་ལཱ་ཁག་ཡོད་ལགས། ཏེ་ཁོང་གིས་ཨ་ནི་བཟུམ་ནང་དོན་500་དེ་ཅིག་འདུག། ད་ཨ་ནི་ཚུ་གི་ཏི་རུ་གི་ད་ཨ་ནི་བཟོ་བཟོ་བའི་གི་བཏང་པ་ཅིན་ང་བཅས་ཏི་རུ་གི་ཏེ་ཕོ་ར་མ་ཐོབ་མི་གི་ལཱ་ཨིན་པས་ལགས། ཏེ་ཁོང་ར་གིས་ད་ང་བཅས་ཀྱིས་དགའ་ཚོར་བསྐྱེད་དགོ་པས། དགའ་ཚོར་བསྐྱེད་དགོ་པས་གསུངས། ཨ་ནི་བཟོ་མི་གི་ནང་ལུ་ཁོང་གིས་ཏི་རུ་རྩིས་མ་རྐྱབ་ཟེར། ང་བཅས་ལྷན་ཁག་གི་ཁ་ཐུག་ལས་ཁོང་ལུ་ག་ཅི་དགོ་ཡོད་པ་ཅིན་སབ་སི་ཀིརིཔ་ཤཱན་ཟེར། ད་ཨ་ནི་ནང་ལུ་ད་ཁོང་གིས་ད་དཔེ་འབད་བ་ཅིན་སློབ་ཕྲུག་འདི་ཚུ་གི་ཁ་ཐུག་ལས་ད་ཨ་ནི་ལྟ་དགོཔ་འདྲཝ་ཅིག་འབད་བ་ཅིན་སློབ་ཕྲུག་རེ་རེ་ལུ་ད་ང་བཅས་ཀྱིས་ཏི་རུ་200་རེ་སྦེ་ཟླཝ་རེ་རེ་ལུ། ལགས། ཨ་ནི་སྦེ་ཨིན་ཟེར་ཞུ་ནི་ལགས། ད་ཨ་ནི་འདི་ཁོང་གིས་དེ་ནང་ལུ་ཨ་ལུ་རེ་གིས་ཐོ་བཀོད་རྐྱབ་ད་པ་ཅིན་ཏེ་ཏི་རུ་200་དེ་ཅིག་ཏེ་ཁོང་གིས་ང་བཅས་ཟླ་རིམ་ཁོང་ལུ་ཨ་ནི་ལྟ་བའི་གི་ཨ་ནི་སབ་སི་ཀིརིབ་ཤཱན་འབད་འབདཝ་གི་དོན་ལུ་རྐྱངམ་ཅིག་ང་བཅས་ཀྱིས་ཁོང་ལུ་ཏི་རུ་ཕུལ་དོ་ཟེར། ད་ཨ་ནི་ད་སབ་སི་ཀིརིབ་ཤཱན་ག་དེ་སྦེ་འབད་ག་ཟེར་མི་འདི་ང་བཅས་ཀྱིས་ལྟ་དགོ་པས་སྨོ་ཤིག་ལགས། ཏེ་ཁོང་གིས་ཨ་ནེམ་ཅིག་འབད་ཟེར་བཞག་པ་གིས་མི་བཏུབ་པས། ད་ཨ་ནི་གི་དོན་ལུ་ད་ལྟ་བཤལ་མི་མཁས་མཆོག་ཅིག་དགོ་པས་ཟེར་ཞུ་ནི་ལགས། ཏེ་ང་བཅས་གབ་ཊེཀ་གི་ཁ་ཐུག་ལས་ཏེ་དེ་ནང་ལས་མི་ངོམ་ཅིག་ཏེ་བཙུགས་ཏེ་སྦེ་ཡོད་ཟེར་ཞུ་ནི། ང་བཅས་ར་གི་རྫོང་ཁག་གོང་འཕེལ་སྡེ་ཚན་གྱི་ཁ་ཐུག་ལས་ཏེ་མི་བཙུགས་ཞིནམ་ལས་སྡེ་ཚན་ཅིག་བཟོ་ཞིནམ་ལས་ཁོང་གིས་སྦེ་ས་གོ་ནང་འགྱོ་ཟླ་རིམ་ལུ་མི་གིས་སབ་སི་ཀིརིབ་ཤཱན་ག་དེམ་ཅིག་འབད་ནུག་ག། ཨ་ནི་ཚུ་གི་གྱངས་ཁ་འདི་ཚུ་ང་བཅས་ག་ར་ར་བལྟ་ཞིནམ་ལས་ཏེ་ཕན་ག་དེ་སྦེ་ཐོགས་དེ་ག་ཨ་ནི་ཚུ་ག་ར་མ་བཏུབ་བཏུབ་སྦེ་ང་བཅས་ཀྱིས་རྩིས་ད་བཏང་དབྱེ་བ་དཔྱད་དེ་སྦེ་ཨ་ནི་སྦེ་འགྱོ་སྦེ་འབདཝ་ད་ལུ་དེ་ནང་ལུ་ང་བཅས་ཀྱིས་ཨ་ནི་ཐུགས་ཉེན་ཁ་མི་ཐོན། ཐུགས་ཀྱི་དོགས་པ་བཞེས་དགོཔ་མེད་ཟེར་ཞུ་ནི་ལགས། ཨ་ནི་གིས་ཕན་སྦོམ་སྦེ་ར་ཐོགས་དོ་ཟེར། ལགས། བཀའ་དྲིན་ཆེ་ལགས་མི་རྗེ། ད་ད་རེས་འགོ་བཙུགསཔ་ད་འདི་ཏེ་དེ་སྦེ་ར་འགྱོ་འོང་ཟེར་ང་ར་གིས་འབད་བ་ཅིན། ག་ཅི་སྨོ་ཟེར་བ་ཅིན་ཚོང་ལཱ་གི་ལཱ་འབདཝ་ད་ལུ་ཚོང་ལཱ་འཐབ་མི་ག་ར་གིས་འགོ་བཙུགསཔ་ད་ལུ་གནམ་མེད་ས་མེད་ཤུགས་ཐོན་པ་ཅིན་ལགས། ཏེ་ལྷན་ཁག་ར་འབད་རུང་ཕྲང་སྟེ་ར་ཞུ་དགོ་པས་ཟེར། འགོ་བཙུགསཔ་ད་ལུ་ད་གཙོ་རིམ་ཅིག་བཟུང་སྦེ་སྦེ་ཕྱག་ལཱ་འགོ་བཙུགསཔ་ད་ལུ་གནམ་མེད་ས་མེད་རྩིས་ད་བཏང་ལྟ་རྟོག་འབད་དབྱེ་ཞིབ་འབད་དེ་གིས་སྦེ་གྲུབ་འབྲས་མ་བཏུབ་བཏུབ་སྦེ་ཐོན་ཏེ་དེ་སྦེ་བར་ན་ར་ཡོདཔ་ཅིག་ཁ་ལས་ལྷན་ཁག་ལུ་སྲིད་བྱུས་ཅིག་འོང་དགོ་ཟེར། ལྷན་ཁག་གི་སྲིད་བྱུས་དང་འགལ་བ་སྦེ་ཐོན་སོང་པ་ཅིན་ཁོང་གིས་འབད་མི་འདི་དེ་གི་ངོས་ལེན་ཅིག་དང་ལེན་ཅིག་ག་དེ་སྦེ་མཛད་འོང་ག་ཟེར། ཏེ་དེ་སྦེ་ར་བཞག་རུང་མི་བཏུབ་པས་སྨོ་ལགས། ལགས། མ་གཞི་མི་རྗེ་གི་འོས་འབབ་ལས་བྱེད་རུང་ད་རེས་མི་སྟོབས་ལས་བྱེད་རུང་ཁྱད་རིག་གི་ཐད་ལུ་འོས་འབབ་ཡོད་ཟེར་གསུངས་གནང་སྟེ་དེ་ཡང་ཅིག་གིས་ངོས་ལེན་དང་ཡིད་ཆེས་ཕུལ་འོང་ལགས། གལ་ཏེ་དེ་སྦེ་མཛད་མི་གིས་ཏེ་རྫོང་ཁག་ལུ་གཙོ་བོ་བཏོན་ཏེ་གིས་སྦེ་ཕྱག་ལཱ་གནང་མི་ཆེམ་ཅིག་མི་ཐོན་སྨོ་ཟེར། ཨིནམ་ད་ལུ་མ་འོངས་པའི་གི་ས་ཆ་འདི་ནཱ་ལས་ཕར་ལྷན་ཁག་གིས་ལྟ་རྟོག་གནང་འབདཝ་ད་སྲིད་བྱུས་དང་འགལ་བ་ཐོན་སོང་པ་ཅིན་དང་ལེན་ཅིག་ག་ཅི་མཛད་འོང་ཟེར། ལགས་ལགས། ད་དེ་སྦེ་མི་ཐོན་ཟེར་ཏེ་ང་ར་གིས་དེ་སྦེ་མནོ་བསམ་བཏངམ་མས་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་ཁོང་རའི་གི་ཁ་ཐུག་ལས་རོགས་ཧིང་ལས་སྦེ་ར་ཏེ་ཕན་ཐོགས་སྦེ་ཡར་སོང་ནུག་པ་ལགས། ཨ་ནི་ག་ཅི་འབད་རུང་མ་འོངས་པའི་གི་དོན་ལུ་མནོ་བསམ་བཏང་ཐག་རིང་ས་གི་དོན་ལུ་མནོ་བསམ་བཏང་ཞིནམ་ལས་ད་ལྟོ་འདི་ང་བཅས་སློབ་རིམ་དྲུག་པ་ཚུན་ཚོད་ཨིན་ལགས། ད་ནཱ་ལས་ཕར་ཁོང་གི་སློབ་རིམ་12་ཚུན་ཚོད་ཀྱི་ནང་ལུ་ཡང་ཏེ་ཁ་ཙ་ང་བཅས་ཞལ་འཛོམས་ཅིག་ཚོགས་ཚརཝ་ཅིག་ཨིན། ད་ནཱ་ལས་ཕར་ལུ་བལྟཝ་ད་ལུ་ཏེ་སློབ་རིམ་12་པ་ཚུན་ཚོད་ཀྱི་ནང་ལུ་ཡང་ཏེ་མ་འདྲཝ་སྦེ་དེ་སྦེ་ཕན་ཐོགས་སྦེ་བཟོ་དེས་ཟེར། ད་རྫོང་ཁག་གོང་འཕེལ་འདི་བཏང་དགོ་པ་ཅིན་ཨ་ནི་སྦེ་ར་བཏང་དགོ་པས་ཟེར་ཞུ་ནི་ལགས། ད་གལ་སྲིད་ཀྱིས་ང་བཅས་ཁོང་དང་གཅིག་ཁར་ལུ་མ་འགྲིག་པའི་ཐོན་ཡར་སོང་ཁོང་དང་ང་བཅས་ཨ་ནི་སྦེ་འགྲིག་མ་སོང་པ་ཅིན་གུས་ཞབས་ར་ང་བཅས་ར་ཨིན་ཟེར་ཞུ་ནི་ལགས། ད་མ་པ་གུས་འདི་ཁོང་ལུ་ཡང་གུས་པས། ཨ་ལུ་མ་ཧེ་དེབ་ཅིག་དེ་ནང་ལུ་ལཱ་གཡོག་བྱིན་ཏེ་འདུག། ཨིན་རུང་ང་བཅས་ཀྱིས་རྫོང་ཁག་གོང་འཕེལ་བཏང་དགོ་པ་ཅིན་གཞན་མི་གི་ཁ་ཐུག་ལས་འདི་འབད་ར་མི་ཚུགས་པས་ཟེར་ཞུ་ནི་ལགས། ཨ་ནི་སྦེ་ར་བཏང་དགོ་ང་བཅས་གུས་འོང་ཟེར། ད་དེ་འབདཝ་ད་ལུ་ཏེ་ང་ར་གིས་ཅིག་ཏེ་ད་ང་བཅས་ད་གན་རྒྱ་ཏེ་ཆིངས་ཡིག་ང་བཅས་ཀྱིས་མཚན་རྟགས་བཀོད་སྦེ་འབདཝ་ད་ལུ་ཏེ་ད་ནཱ་ལུ་ང་བཅས་ཀྱིས་ལེགས་ཤོམ་སྦེ་ཏེ་དེ་ནང་ལུ་སྒྲིག་གཞི་དང་ལམ་ལུགས་འདི་ཚུ་ང་བཅས་མ་བཏུབ་བཏུབ་སྦེ་ཚུད་དེ་སྦེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱིས་གནས་དགོཔ་ག་ཅི་ཨིན་ན་གནས་མ་དགོཔ་ག་ཅི་ཨིན་ན་ཏེ་ཁོང་གིས་དེ་ལུ་གནས་ཏེ་སྦེ་མ་འགྱོ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་དེ་ཆ་མེད་བཏང་དགོ་པས། ད་ཨ་ནི་བཟུམ་འདི་ཚུ་ཡང་ང་བཅས་ག་ར་ཧིང་སངས་ས་སྦེ་ཚུད་དེ་སྦེ་ཡོད་ཟེར། གན་ཡིག་གི་ཁ་གསལ་ལས་བརྒལ་སོང་པ་ཅིན་ཆ་མེད་བཏང་ནི་སྦེ་ཏེ་ནང་སྲིད་ལྷན་ཁག་གིས་ཕྱག་འགན་བསྣམ་ནི་ཨིན་པས་ལེགས་ཤོམ་ཨིན་པས། ད་ད་རིས་ཀྱི་ཕན་ཐོགས་ཀྱི་ཐད་ཁར་ལྷོདཔ་ད་ལུ་ད་ཅི་གོང་ལུ་ལོ་རྒྱུས་ཐོན་དོ་བཟུམ་སྦེ་ཨིན་ལགས། ཕན་ཐོགས་པས་ཟེར་བཤད་མི་ཡང་ལེ་ཤ་འདུག་ཟེར། ལག་ལེན་གྱི་ཐད་ཁར་ལྷོདཔ་ད་ལུ་ཡོངས་སུ་རྫོགསཔ་གིས་ལག་ལེན་འཐབ་མས་ག་ཟེར་བ་ཅིན་འདི་ད་ལྟོ་འདྲ་མི་ཆགས་པས་པ་སྨོ་ལགས། ན་གཞོན་ར་འབད་རུང་ད་ལུ་ཕམ་ཚུ་གིས་ཚ་གྱང་ལང་སྟེ་གིས་སྦེ་འདི་ལག་ལེན་འཐབ་མི་འདུག། ཏེ་ང་རའི་ན་གཞོན་གྱི་ཕམ་ཨིན། ང་བཅས་ཀྱིས་བཟུམ་ཅིག་འབད་བ་ཅིན་འདི་ལག་ལེན་ར་མ་འཐབ་ཟེར། ད་ལག་ལེན་འཐབ་དགོ་ནི་ཅིག་འདི་ཁག་ཆེ་ཏོག་ཏོ་ཅིག་ལྷན་ཁག་གཉིས་ཀྱི་བར་ན་གསུང་གྲོས་གནང་དགོཔ་བཟུམ་སྦེ་ང་ར་གིས་ཏེ་ཨ་ནི་སྦེ་མཇལཝ་མས་ཟེར། ཤེས་རིག་ལྷན་ཁག་གི་ཁ་ཐུག་ལས་ད་ལྟོ་ཨ་ནི་བཟུམ་སྦེ་ཨེ་ཇུ་ཀེར་གྱིས་མཛད་མི་གི་རིམ་ལུགས་ནང་སྲིད་ལྷན་ཁག་གིས་མཉམ་འབྲེལ་གྱི་ཐོག་ལས་མཛད་མི་ཚུ་ལུ་ཡིད་ཆེས་དང་ངོས་ལེན་ཅིག་གནང་དགོ་ནི་མས་ཟེར། ཨ་ནི་འབདཝ་ད་ ད་ཕན་ཐོགས་དགོ་ན་གཞོན་ག་ར་ལུ་ཐོགས་དགོ་ནི་མས་ཟེར། ལག་ལེན་འཐབ་དགོ་ན་གཞོན་ག་ར་གིས་འཐབ་དགོ་ནི་མས། གཅིག་མཚུངས་མེད་པའི་གི་དཀའ་ངལ་ལག་ལེན་ནང་ལུ་སྟབས་མ་བདེཝ་འདི་ག་ར་ལུ་འདུག་ཟེར་ལགས། ཨ་ནི་འབདཝ་ད་ལུ་ལྷན་ཁག་གཉིས་ཀྱི་བར་ན་གསུང་གྲོས་རེ་ག་དེ་སྦེ་གནང་དོ་ག་ཟེར། ལགས་ལགས། ད་དེ་གི་ཐད་ཁར་ལྷོདཔ་ད་ལུ་ཏེ་ང་རའི་གི་གོ་དོ་བཟུམ་ཅིག་འབད་བ་ཅིན་ཏེ་ཧེ་མ་ལས་ཁོང་ད་དེ་ནང་ལུ་ཁོང་ར་ཞལ་འཛོམས་ཐེངས་མང་ཧེང་དེམ་ཅིག་ཚོགས་པའི་གི་ལོ་རྒྱུས་སྦེ་ཏེ་ཧེ་མ་འདས་པའི་གི་ལོ་ཚུ་ནང་ལུ་ཚོགས་ཅི་ཟེར་དེ་སྦེ་གོ་ཡི་ཟེར་ཞུ་ནི་ཨིན་ལགས། ཏེ་ཞལ་འཛོམས་ཚོགས་པའི་འབདཝ་ད་ལུ་ཧེ་མ་ད་སྟབས་བདེཝ་མ་བདེཝ་སྡེབ་སྦྱོར་གྱི་ཏེ་ཨ་ཙི་རེ་སྟབས་མ་བདེཝ་གི་ལོ་རྒྱུས་སྦེ་ཏེ་ལྷན་ཁག་ཅིག་གིས་འབད་བ་ཅིན་ང་བཅས་ར་ས་སྦ་དང་སྦ་འགྲེམས་པ་འབད་དེ་ད་ཨརཝ་འབག་དང་འབད་ཟེར་བའི་གི་ད་ཨ་ནི་བཟུམ་མའི་གི་ལོ་རྒྱུས་ཏེ་གཅིག་མཚུངས་སྦེ་འགྱོ་མ་བཏུབ། ཏེ་ཤེས་རིག་ལྷན་ཁག་གི་ཁ་ཐུག་ལས་འབད་བ་ཅིན་ཅིག་ཁུངས་བཀལ། ནང་སྲིད་ལྷན་ཁག་གི་ཁ་ཐུག་ལས་འབད་བ་ཅིན་ཅིག་ཁུངས་བཀལ་སྦེ་ད་ཨ་ནི་ཚུ་ཡང་འགྱོ་མ་བཏུབ་པར་ཏེ་ཚར་གཅིག་ཁོང་ར་ཏེ་ད་རྫོང་ཁག་གི་མཁས་མཆོག་ཏེ་ག་ར་གཅིག་མཚུངས་གཅིག་ཁར་འཛོམས་ཏེ་སྦེ་ད་ཨ་ནི་བཟུམ་འབདཝ་ད་ལུ་ད་ཨ་ནི་ཚུ་ཡང་དོགས་པ་སེལ་ཚུགས་པའི་གི་ལོ་རྒྱུས་སྦེ་དེ་སྦེ་གོ་ཡི་ཟེར་ཞུ་ནི་ལགས། ཏེ་ད་ཁོང་གིས་ཤེས་རིག་ལྷན་ཁག་ནང་ལུ་ཏེ་ད་རྩ་གཞུང་འདི་ཚུ་ཏེ་བརྩམས་སྦེ་འབདཝ་ད་ལུ་ཏེ་ང་བཅས་ནཱ་རྫོང་ཁག་གོང་འཕེལ་སྡེ་ཚན་གྱི་ཁ་ཐུག་ལས་ཡར་ལུ་འབྲེལ་གཏོགས་དེ་སྦེ་འབད་དེ་སྦེ་ར་ཡོད་ཟེར་ཏེ་ད་ང་ར་དེ་སྦེ་གོ་ཡི་ཟེར་ཞུ་ནི་ལགས། ཏེ་གཅིག་གཅིག་ལུ་འབྲེལ་བ་མེདཔ་འདི་མེན་མས། ཏེ་འབྲེལ་བ་འདི་འདུག་ཟེར། ད་འབྲེལ་བ་གནམ་མེད་ས་མེད་སྦོམ་སྦེ་ར་འདི་ཏེ་ད་ང་རའི་གིས་ཞུ་ནི་མེད། ཏེ་ཨིན་རུང་ད་དེ་ཚེ་ང་བཅས་ར་ཡང་ཤེས་རིག་གི་མདོ་ཆེན་དང་གཅིག་ཁར་ལས་ཏེ་ང་བཅས་ར་ཆོས་རིག་གི་ཚོགས་ཐེངས་ཅིག་ནང་ལུ་ཏེ་ང་བཅས་གཅིག་ཁར་ཕྱད་སྦེ་འབདཝ་ད་ལུ་ཨ་ནི་གི་གསུང་གྲོས་ཅིག་ཐོན་ཡི་ཟེར་ཞུ་ནི་ལགས། ད་ང་བཅས་ཤེས་རིག་ལྷན་ཁག་དང་རྫོང་ཁག་གོང་འཕེལ་སྡེ་ཚན་གཉིས་འདི་ཏེ་མཉམ་འབྲེལ་གྱི་ཐོག་ལུ་སྦེ་ཏེ་འབད་དགོ་པས་ཟེར། ང་བཅས་ད་ཡར་གྱི་ཅིག་འབད་ནཱ་གི་ཅིག་འབད་འབདཝ་ད་ལུ་དེ་ལས་དེ་ནང་ལུ་ག་ར་ཨ་ནི་རྒྱུ་ཟད་པའི་གི་དེམ་ཅིག་ཨིན་པས་ལགས། ཏེ་ཁག་གཉིས་གཉིས་སྦེ་འགྱོ་ནི་མས་ཟེར། ཨ་ནི་ཚུ་མི་འགྱོ་ནི་གི་དོན་ལུ་ང་བཅས་མཉམ་འབྲེལ་གྱི་ཐོག་ལས་སྦེ་ནཱ་ལས་ཕར་ལུ་ཞལ་འཛོམས་འདི་ཚུ་ལེ་ཤ་ཚོགས། སྟབས་མ་བདེཝ་འདི་ཚུ་སྦོ་ལོགས་བཙུགས་ཏེ་སྦེ་སེལ། ཏེ་མཐའ་མཇུག་མཐའ་མཇུག་ལུ་ང་བཅས་ར་གི་རྒྱལ་ཁབ་ཀྱི་ཏེ་ན་གཞོན་ཚུ་ང་བཅས་ར་གི་རྒྱལ་ཁབ་ལུ་ཕན་ཐོགས་སྦེ་རྫོང་ཁག་འདི་ལུ་ཏེ་ལེགས་ཤོམ་སྦེ་ག་ར་གིས་ཡིད་ཆེས་ཚུགསཔ་སྦེ་ངལ་རངས་ཚུགསཔ་སྦེ་བཟོ་དགོ་ཟེར་ང་བཅས་ཨ་ནི་བཟུམ་མའི་གི་གསུང་གྲོས་དེ་སྦེ་གནང་ཡི་ཟེར་ཞུ་ནི་ལགས། ད་ནཱ་ལས་ཕར་ལུ་ང་རའི་གི་རེ་བ་ཨིན། ཏེ་ད་ང་རའི་གི་འཆར་གཞི་ནང་དེ་སྦེ་ཚུད་དེ་སྦེ་ཡོད། ད་ཤེས་རིག་ལྷན་ཁག་གི་ཁོང་གི་འགོ་དཔོན་ཆ་ཁྱབ་དང་ང་བཅས་ར་ནཱ་རྫོང་ཁག་གོང་འཕེལ་སྡེ་ཚན་འདི་ཚུ་གཅིག་ཁར་འདུས་ཏེ་སྦེ་ཞལ་འཛོམས་འདི་ཚུ་ཚོགས་ནི་གི་ཏེ་འཆར་གཞི་འདི་ཚུ་དེ་སྦེ་བརྩམས་ཏེ་ཁྱེད་འཆམ་སྟེ་གི་སྦེ་ལག་ལེན་གཅིག་མཚུངས་འགྱོ་ཚུགས་པའི་གི་རེ་བ། བཀའ་དྲིན་ཆེ་ལགས་མི་རྗེ། ད་འདི་གུ་ཨ་ནེམ་ཅིག་སྦེ་བཞག་སྦེ་ད་རེས་མཇུག་གི་གོ་སྐབས་ཅིག་མི་རྗེ་ལས་ག་ཅི་ཞུ་ནི་སྨོ་ཟེར་བ་ཅིན་ང་བཅས་ར་གི་རྒྱལ་ཁབ་ནང་རྒྱལ་ཁབ་རང་དབང་གི་ངོ་རྟགས་ལམ་སྲོལ་བཟངམ་ལེ་ཤ་ཡོད་ཟེར། དེ་ཚུ་གི་གྲས་ལས་གཅིག་འདི་མེད་ཐབས་མེདཔ་ཅིག་འདི་ང་བཅས་སྒྲིག་ལམ་ཆོས་གསུམ་འདི་སྦེ་མཐོངམ་མས་ཟེར། ཨིན་ཡང་མི་གིས་དེ་སྦེ་ར་སླབ་མས་ལགས། སྒྲིག་ལམ་ཁག་ཆེ་རྒྱལ་ཁབ་ཀྱི་ངོ་རྟགས་ཨིན་ཟེར། ཁ་གིས་འབད་ཟེར་དེ་སྦེ་སླབ་ད་སྦེ་ལག་ལེན་གྱི་ཐད་ཁར་ལྷོདཔ་ད་ལུ་གཅིག་མཚུངས་མེད་མི་འདི་ཏེ་རོགས་སྒྲིག་ལམ་གྱི་མཁས་མཆོག་ཚུ་གིས་འདི་ལོས་བྱུང་ང་བཅས་ཀྱིས་བལྟ་སྟེ་འབད་རུང་མཐོངམ་ཨིན་པས་ཟེར། ཨ་ནི་འབདཝ་ད་ལྷན་ཁག་གི་ཁ་ཐུག་ལས་རྒྱལ་ཁབ་ཅིག་ནང་ལུ་ལམ་སྲོལ་ཅིག་ལམ་སྲོལ་ཅིག་འདི་ལག་ལེན་ཅིག་སྦེ་འགྱོ་དགོ་ག་ཅི་མཛད་དོ་ག་ཟེར་མི་ཅིག་ཏེ་ང་བཅས་ཀྱིས་ཤེས་པ་ཅིན་བཀའ་དྲིན་ཆེ་ནི་མས། ད་ང་བཅས་རའི་རྒྱལ་ཁབ་འདི་ཏེ་ད་རུང་ཕྱི་ཁ་ལས་ཕར་ལུ་ག་ཅི་སླབ་ང་བཅས་ལམ་ལུགས་སྲོལ་སྤྱོད་པའི་གི་རྒྱལ་ཁབ་ཟེར། ཏེ་སྒྲིག་ལམ་རྣམ་གཞག་གི་ཐད་ལས་གུས་ཞབས་དེ་ལས་ཏེ་ཟ་ཆས་འགྲོ་གསུམ་གྱི་ཐད་ཁ་ལས་འབདཝ་ད་ལུ་གཞན་མི་རྒྱལ་ཁབ་དང་རྩ་ལས་ར་མི་འདྲ། ང་བཅས་རྒྱལ་ཁབ་འདི་མ་འདྲཝ་ཅིག་སྦེ་ཡོད་ཟེར་ང་བཅས་ག་ཏེ་ར་འགྱོ་རུང་ཁ་དེ་སྦེ་སླབ་དོ་ཟེར་ཞུ་ནི་ཨིན་ལགས། ཏེ་ད་ཁ་དེ་སྦེ་སླབ་སྦེ་འབད་བ་གིས་མི་བཏུབ་པས། ཏེ་ཁ་དང་ལག་ལེན་འདི་རྟགས་ཐོན་དགོ་པས་ཟེར། ཁ་དང་ལག་ལེན་འདི་རྟགས་ཐོན་དགོཔ་འདྲཝ་ཅིག་འབད་བ་ཅིན་ཏེ་སློབ་དཔོན་ཕུན་ཚོགས་ཁྱོད་ར་གིས་ད་ལྟོ་ནཱ་གསུངས་དོ་བཟུམ་སྦེ་ད་ཨ་ནི་ཚུ་ཏེ་ད་ང་བཅས་ར་རྒྱལ་ཁབ་ཅིག་ལུ་མི་གཅིག་བཟུམ་སྦེ་ཁྲིམས་གཅིག་བཟུམ་སྦེ་ཏེ་ད་ག་ར་གིས་ཏེ་ག་ར་ཅོག་ར་འཐདཔ་སྦེ་འབད་དགོཔ་འདི་ཁག་ཆེ་བས་ལགས། ཏེ་གཅིག་གི་ཁ་ཐུག་ལས་སོ་སོ་ཅིག་སྦེ་གཅིག་གི་ལོག་གཅིག་གི་ཁ་ཐུག་ལས་སོ་སོ་སྦེ་ཡར་སོང་པ་ཅིན་ང་བཅས་ར་ཁྲོ་ལོག་ལོག་སྦེ་ཏེ་རྟ་སྤོ་ལོ་མེ་གིས་སྒྲིལ་ཟེར་སླབ་མས་སྨོ། ཏེ་ཨ་ནི་བཟུམ་སྦེ་ཏེ་ཨ་ཙི་ཁྲོ་ལོག་ལོག་ཚར་ཅིག་སྦེ་འགྱོ་ནི་མས། ཏེ་ཨ་ནི་འཇའ་ཆི་ཆི་སྦེ་ག་ར་གཅིག་སྦེ་འབད་ཚུགས་པ་ཅིན་དེ་སྦེ་འཇའ་ཆི་ཆི་མཐོང་ནི་ཨིན་པས་ཟེར། ད་ཨ་ནི་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ར་གི་སྒྲིག་ལམ་རྣམ་གཞག་འདི་ཏེ་གནམ་མེད་ས་མེད་ཀྱི་ཁག་ཆེཝ་སྦེ། ད་སྒྲིག་ལམ་རྣམ་གཞག་ཟེརཝ་ད་ལུ་ང་བཅས་ཀྱི་ཟ་ཆས་འགྲོ་གསུམ་འདི་ཚུ་ཨིན་པས། ད་ཨ་ནི་ཚུ་གི་ཐད་ཁར་ཏེ་ད་ལྟོ་ང་བཅས་ར་ཨ་ནི་སྒྲིག་ལམ་སྡེ་ཚན་གྱི་ཁ་ཐུག་ལས་སྦེ་ཏེ་སློབ་གྲྭ་ཁག་དེ་ལས་བདེ་སྲུང་འདི་ཚུ་ནང་ལས་ཕར་ལུ་དེ་ལས་རྒྱལ་སྲུངཔ་འདི་ཚུ་དེ་ལས་ང་བཅས་ར་གི་ལྟ་བཤལ་གྱི་ལམ་སྟོན་པ་ཆ་ཁྱབ་ལུ་ཏེ་ད་ལྟོ་ཚུན་ཚོད་སྦྱོང་བརྡར་འདི་ཚུ་མ་བཏུབ་བཏུབ་སྦེ་ཕུལ་ཏེ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་རེས་ཚུན་ཚོད་ཀྱི་ནང་ལུ་གྱངས་ཁ་འབད་བ་ཅིན་ག་དེ་ཅིག་དེ་ཅིག་ལུ་ཕུལ་ཏེ་སྦེ་འདུག་ག་ཟེར་བ་ཅིན་ཡོདཔ་ཅིག་ 11270 དེ་ཅིག། དོ་རུང་ནཱ་ལས་ཕར་ལུ་ཏེ་འཕྲོ་མཐུད་དེ་ར་ལེ་ཤ་ཏེ་ང་བཅས་ཀྱིས་འབད་ནི་སྦེ་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་སྒྲིག་ལམ་རྣམ་གཞག་འདི་གུ་གནམ་མེད་ས་མེད་ཀྱི་གཙོ་བོ་བཏོན་དོ་ཟེར། ད་ཨ་ནི་གིས་སྦེ་འབད་ཞིནམ་ལས་ཏེ་གཙོ་བོ་ར་ང་བཅས་ཀྱིས་ཅིག་ད་ལྟོ་སློབ་དཔོན་ཆ་ཁྱབ་ལུ་དེ་སྦེ་བཏོན་དོ་ཟེར་ཞུ་ནི་ཨིན་ལགས། སློབ་གྲྭ་གི་སློབ་དཔོན་ཆ་ཁྱབ་ལུ་ལགས། ཏེ་ སློབ་དཔོན་ཆ་ཁྱབ་ལུ་ང་བཅས་ཀྱིས་ད་ཨ་ནི་བཟུམ་མའི་གི་འབྲི་ཀློག་རྣམ་གཞག་གི་སྦྱོང་བརྡར་ཕུལ་སྦེ་འབདཝ་ད་ལུ་ཏེ་ཁོང་ལས་བརྟེན་ཏེ་སྦེ་སློབ་ཕྲུག་ཚུ་ཨིན་མས་པ་ལགས། ཏེ་དང་པ་ར་ཏེ་ང་བཅས་ར་ལ་ལུ་ཅིག་གིས་ང་བཅས་ར་གིས་གོ་དོ་བཟུམ་ཅིག་འབད་བ་ཅིན་ཏེ་རང་ལུ་རོགས་ལུ་ཟེར་མེད་པར་ཏེ་ད་རྐྱབ་ནི་རྐྱབ་ཐངས་ལས་འགོ་བཟུང་སྟེ་སྦྱང་བ་རྐྱབ་ཐངས་ལས་འགོ་བཟུང་སྟེ་སྦེ་ཏེ་རང་གི་བཟའ་བཅའ་འགྲོ་གསུམ་འདི་ཚུ་དེ་ལས་ང་བཅས་ར་གི་གོ་གྱོན་ཐངས་མིག་ཏོ་ལྟ་ཐངས་རང་གི་བསམ་པ་སེམས་ཀྱི་ཏེ་རང་གི་ཀུན་སྤྱོད་རྣམ་གཞག་འདི་ཚུ་ད་ཨ་ནི་ཚུ་ག་ར་ཁག་ཆེ་བས་ལགས། ད་ཨ་ནི་ཚུ་གུ་གཙོ་བོ་བཏོན་ཏེ་སྦེ་ད་ལྟོ་ང་བཅས་ཡར་སྒྲིག་ལམ་སྡེ་ཚན་གྱི་ཁ་ཐུག་ལས་ཨ་ནི་གུ་བརྩོན་ཤུགས་བསྐྱེད་དེ་སྦེ་སློབ་གྲྭ་གི་སློབ་དཔོན་མང་ཤོས་དེ་ཅིག་ལུ་ང་བཅས་ཀྱིས་ད་ལྟོ་དེ་སྦེ་སྦྱོང་བརྡར་ཕུལ་ཚར་ཡི་ཟེར་ཞུ་ནི་ཨིན་ལགས། ད་ནཱ་ལས་ཕར་ལུ་ང་བཅས་ཀྱིས་འཕྲོ་མཐུད་དེ་སྦེ་སློབ་དཔོན་ཕུད་རྡོག་གཅིག་བཀོ་མ་བཞག་པར་ང་བཅས་ག་ར་ལུ་ཕུལ་ཚུགསཔ་སྦེ་ར་དེ་སྦེ་ཕུལ་ནི་སྦེ་ཏེ་ང་བཅས་ཀྱིས་ད་ལྟོ་ལས་རིམ་འདི་ཚུ་དེ་སྦེ་སྒྲིག་སྟེ་སྦེ་ཡོད་ཟེར་ཞུ་ནི། ལགས། ད་སྒྲིག་ལམ་གྱི་ལག་ལེན་ཐད་ཁར་ཡོདཔ་ད་སློབ་དཔོན་རྐྱངམ་ཅིག་མེན་པར་གཙུག་སྡེ་ཁག་ལས་ཕར་དཔེ་འབད་བ་ཅིན་ང་བཅས་བརྡ་བརྒྱུདཔ་ལས་འགོ་བཙུགས་ཏེ་གིས་སྦེ་ར་ལག་ལེན་འཐབ་དགོ་པའི་གི་གནས་སྟངས་ལེ་ཤ་ཤརཝ་ཨིན་པས། ག་ར་ལུ་འཆར་གཞི་ག་དེ་སྦེ་ཡོད། ད་ཨ་ནི་འདི་ད་ད་ལྟོ་ང་བཅས་འགོ་འདི་ཨ་ནི་ལས་བཙུགས་དོ་ཟེར་ཞུ་ནི་ལགས། ད་ཨ་ནི་གིས་སྦེ་ད་ང་བཅས་ར་གི་ཁ་ཐུག་ལས་བདག་བཟུང་འབད་ཚུགས་པ་ཅིན་འདི་ག་ར་ལུ་འབད་དགོ་ཟེར། གཅིག་འདི་ད་ང་བཅས་ཀྱི་བརྡ་བརྒྱུདཔ་ཆ་ཁྱབ་ཁག་ཆེ་བས་ལགས། ཏེ་བརྡ་བརྒྱུདཔ་འདི་ཚུ་ལུ་ཏེ་ང་བཅས་ཀྱིས་ཕུལ་ར་ཕུལ་འོང་ཟེར་ཞུ་ནི། དེ་ལས་ང་བཅས་ར་ཡར་སྤྱི་ཚོགས་ཀྱི་འཐུས་མི་ཆ་ཁྱབ་ལུ་ཕུལ་དོ། དེ་ལས་ལྟ་བཤལ་གྱི་ལམ་སྟོན་པ་ཆ་ཁྱབ། ད་ཁོང་འདི་ང་བཅས་ར་མི་དྲག་ཞན་ཆེ་ཆུང་མེདཔ་ག་ར་ར་གཅིག་ཁར་ལུ་འགོ་འདྲེན་འཐབ་དགོ་པས། ཨ་ནི་སྦེ་འཐབ་སྦེ་འབདཝ་ད་ལུ་ཏེ་ཁོང་གིས་ཤེས་དགོ་པས་ཟེར་ཁོང་ར་ང་བཅས་གཙོ་བོ་བཏོན་ཏེ་སྦེ་ཕུལ་དོ་ཟེར་ཞུ་ནི་ལགས། ལགས་སོ། དེ་ལས་ད་ཅི་ང་བཅས་ད་ད་ལྟོ་གོ་གནས་ཀྱི་རིམ་པ་ཟེར་ང་བཅས་ཀྱི་Order of Precedence ཟེར། ལགས། ཏེ་ཨ་ནི་བཟུམ་མའི་གི་ནང་ལུ་ཡང་ད་ཧེ་མ་སྟབས་བདེཝ་མ་བདེཝ་ཏེ་ང་བཅས་ར་གི་བཞུགས་གནས་ཀྱི་རིམ་པ་འདི་ཚུ་ཨིན་པས། ཨ་ནི་ཚུ་ནང་ལུ་ཡང་སྟབས་བདེཝ་མ་བདེཝ་སྦེ་ཐོན་ཏེ་འདུག། ད་ཨ་ནི་ཚུ་གི་དོན་ལུ་ད་ང་བཅས་ར་ནཱ་ལས་ཕར་ལུ་ག་ར་གིས་ཆ་བཞག་ཚུགསཔ་ཏེ་བློ་གཏད་ཚུགས་པའི་གི་དོན་ལུ་ཨ་ནི་བཅའ་སྒྲིག་གི་ལམ་སྟོན་གྱི་ཀི་དེབ་ཟེར་མི་ཅིག། ལགས་ལགས། ཏེ་ང་བཅས་ཨ་ནི་ཅིག་ཏེ་ད་མགྱོགས་པ་ར་ཏེ་ང་བཅས་ཀྱིས་གསལ་སྟོན་འབད་འོང་ཟེར་ཞུ་ནི་ལགས། ད་ཨ་ནི་ད་ཡོདཔ་ཅིག་ཧ་ལམ་ག་ར་ད་རུང་ཆེ་མཐོ་གི་འགོ་དཔོན་ཆ་ཁྱབ་དང་གཅིག་ཁར་ལུ་ད་དཔེ་འབད་བ་ཅིན་དྲག་ཁག་གསུམ་གྱི་ཏེ་ད་མ་གི་འགོ་དཔོན་ཨིན་པས། ཏེ་ཁོ་ར་དང་གཅིག་གཙོ་འཛིན་དང་གཅིག་ཁར་ལུ་ཁ་སླབ། ལགས་སོ། ཏེ་མ་ལས་བསྟུན་གྲོས་སྦེ་ཏེ་ང་བཅས་ར་གྲྭ་ཚང་གི་ཁ་ཐུག་ལས་འབད་བ་ཅིན་ཏེ་རྡོར་སློབ་རིན་པོ་ཆེ་ཨིན་པས། ཁོ་དང་གཅིག་ཁར་ལུ་གསུང་གྲོས་འདི་ཚུ་འབད། འབྲུག་གི་བློན་ཆེན་དང་གཅིག་ཁར་ལུ་ཕུལ། ཏེ་ཡར་ཁྲིམས་སྤྱི་བློན་པོ་དང་གཅིག་ཁར་ལུ་ཕུལ། བཏུབ་མ་བཏུབ་འདི་ཚུ་ང་བཅས་ག་ར་ད་ཧེ་མ་གི་མ་འགྲིགཔ་འཕྲོ་ལོག་ལོག་སྦེ་ཡོད་མི་ཚུ་ག་ར་ང་བཅས་བདེ་གཞིག་རྐྱབ་སྟེ་སྦེ་ཀྲིག་ཀྲི་སྦེ་བཟོ་སྦེ་ད་ཨ་ནི་འདི་ཀི་དེབ་འདི་ད་ང་བཅས་བཅའ་སྒྲིག་གི་ལམ་སྟོན་ཟེར་མི་གི་ཀི་དེབ་འདི་ད་གྲ་སྒྲིག་ཡར་སོ་ཡི་ཟེར་ཞུ་ནི་ལགས། ཨ་ནི་འདི་ཕྱི་ཁར་ཐོན་སྦེ་འབད་ནི་ལས་ཏེ་ག་ར་གིས་ད་ཨ་ནི་གི་ཨམ་བཟུམ་ཅིག་སྦེ་ད་ཨ་ནི་ལུ་དཔེ་བལྟ་སྟེ་སྦེ་ཨ་ནི་དང་འཁྲིལ་ཏེ་སྦེ་འགྱོ་དགོ་ཟེར། ལགས་སོ། ཨ་ནི་གིས་དེ་ལས་ཕན་སྦོམ་སྦེ་ར་ཐོགས་ཚུགས། ཨ་ནི་ཤུལ་བཞག་སྦོམ་ཅིག་སྦེ་འབྱུང་ཟེར། ལགས་སོ། ཨ་ནི་ཅིག་བཀའ་དྲིན་ཆེ་ལགས། བཀའ་དྲིན་ཆེ། ང་ར་གིས་འདྲི་དགོ་མནོ་སི་སི་ལེ་ཤ་ཡོད་ལགས། མི་ཅིག་གིས་ཉན་དགོ་མནོ་སི་སི། ཏེ་གནམ་མེད་ས་མེད་ཕན་ཐོགས་ལེ་ཤ་གསུངས་གནང་ཡི། བཀའ་དྲིན་ཆེ་ཟེར། དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་ལྷ་མོ་རྫིང་ཁ་རྒེད་འོག་ཀོའི་ལ་ཊ་ལུ་སྤྱི་ཟླ་བཞི་པའི་སྤྱི་ཚེས་13ལུ་ཨེཕ་རི་ཀན་སུའིན་ཕི་བར་ཐོན་ཡོདཔ་ཨིན་མས། ཏེ་རྒྱལ་ཁབ་ནང་ལུ་ཚུལ་མིན་གྱི་ཐོག་ལས་ཕགཔ་དང་ཕགཔ་གི་ཐོན་སྐྱེད་ཚུ་ནང་འདྲེན་འཐབ་མི་ལེ་ཤ་ཐོན་དོ་ཡོདཔ་ད་ཏེ་ད་ལྟོ་ཚུན་ཚོད་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་དེ་བཟུམ་བྱ་ངན་འབད་ཡོད་མི་ཚུ་ལས་ཉེས་བྱ་དངུལ་ཀྲམ་ས་ཡ་12ལྷགཔ་ཅིག་བཀལ་ཏེ་ཡོདཔ་ཨིན་མས། ཏེ་ནད་གཞི་འདི་ལས་བརྟེན་ཕགཔ་གསོ་སྐྱོང་འཐབ་མི་ཚུ་གི་འཚོ་བའི་གནས་སྟངས་ལུ་གནོད་སྐྱོན་འབྱུང་སྲིད་ནི་ཨིནམ་ལས་རང་སོའི་ཕགཔ་གསོ་སྐྱོང་ཁང་ཚུ་ནང་ལུ་ཉེན་སྲུང་གི་འགན་ཁུར་ཚུ་ཡང་ཕགཔ་གསོ་སྐྱོང་འཐབ་མི་རང་གིས་ར་འབག་དགོ་ཟེར་ཨིནམ་ད་ཏེ་ནད་གཞི་ཐོན་མི་གནད་དོན་གཙོ་བོ་ར་ཕགཔ་གསོ་སྐྱོང་ཁང་ནང་ལུ་གཙང་སྦྲ་མེདཔ་མ་ཚད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་དང་ཡང་ན་ཟ་ཁང་ཚུ་གིས་བཞེས་སྒོ་ལྷག་ལུས་བྱིན་མི་ཚུ་ལས་བརྟེན་ཐོན་ཡོདཔ་ཨིན་མས། དེ་འབདཝ་ལས་མི་སེར་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ན་1555དང་1244ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱལ་ཁབ་ནང་ལུ་སྤྱི་ལོ་2025ལོའི་ཐའི་ལེནཌ་གྱི་དུས་སྟོན་འདི་སྤྱི་ཟླ་བཞི་པའི་སྤྱི་ཚེས་19དང་21གི་དྲོ་པ་ཆུ་ཚོད་11ལས་ཕྱི་རུ་ཆུ་ཚོད་9ཚུན་ཉིན་གྲངས་གཉིས་ཀྱི་རིང་ལུ་ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་གྱི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། དེ་གི་སྐབས་ལུ་ཐའི་ལེནཌ་གྱི་ལམ་སྲོལ་ལས་རིམ་དང་མུ་ཨེ་ཐའི་གི་ལས་རིམ་རང་ལུགས་ཀྱི་ལག་བཟོ་འགྲེམས་སྟོན་དེ་ལས་ཐའི་ལེནཌ་གྱི་བཞེས་སྒོ་འབད་ཐངས་ལས་རིམ་ཚུ་འགོ་འདྲེན་འཐབ་ནི་ཟེར་མས། དེ་མ་ཚད་ཐའི་ལེནཌ་གྱི་བཞེས་སྒོ་ངོ་མ་དང་སྔོ་ཤིང་གི་རིགས་ལས་བཟོ་མི་འཐུང་ཆུ་དེ་ལས་རང་ལུགས་ཀྱི་སྤྲོ་ཟས་བུ་བ་ལོའི་ཟེར་མི་ཚུ་སྤྱོད་ཚུགས་ནི་དང་ཐའི་མ་སཱཇ་ཟེར་ཧུམ་བུར་རྐྱབ་ནི་དེ་ལས་ཅ་ཆས་དང་འདྲེན་ཆས་མ་འདྲཝ་ཚུ་གི་སྐོར་ལས་ཤེས་ཚུགས་ནི་ཨིནམ་ལས་ག་ར་བཅའ་མར་གཏོགས་གནང་ཟེར་མས། འབྲུག་རྒན་ཤོས་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་རྒན་ཤོས་ཚད་འཛིན་གྱི་རྒན་ཤོག་ཚུ་བཟོ་བཀོད་པར་སྐྲུན་བཀྲམ་སྤེལ་དང་སྐྱེལ་སྤྲོད་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་ https://corporate.bll.bt/ ནང་ལས་ཕབ་ལེན་འབད་ཚུགས་ཟེར་མས། དེ་བཟུམ་སྦེ་ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་14་དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་བདག་སྐྱོང་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་5253་ཀླད་ཀོར་89གི་ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་གཞལམ་སྒང་རྫོང་ཁག་ངང་ལག་རྒེད་འོག་ཨན་ད་ལ་གཡུས་ཚན་ནང་ལུ་སྤྱི་ཟླ་བཞི་པའི་སྤྱི་ཚེས་11ལུ་ཨེཕ་རི་ཀན་སུའིན་ཕི་བར་ཐོན་ཡོདཔ་ཨིན་མས། འབྲེལ་ཡོད་མི་སེར་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འབད་མི་རེ་ཐོན་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ན་155512444ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་ལྔ་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་150,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁར་བཞུགསཔ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3 སི་ཊར་དང་4 སི་ཊར་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་སྤང་རི་ཟམ་གདོང་འབྲུག་ཕོ་བྲང་སྟེང་རྩིས་གཞུང་མཐོ་རིམ་སློབ་གྲྭ་གི་ནང་དད་ལྡན་མི་སེར་ཡོངས་ཀྱིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མིའི་ཐོག་ལས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བརྟན་བྱེད་སྐུ་རིམ་འབྱུང་བཞིའི་སྤྱི་མདོས་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་དང་བཅས་པའི་གསུང་ཆོག་འདི་རང་ཟླ་གཉིས་པའི་ཚེས་20ལས་གནམ་གང་སྤྱི་ཟླ་བཞི་པའི་སྤྱི་ཚེས་18ལས་27ཚུན་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་200ལྷགཔ་ཅིག་གིས་ཉིན་གྲངས་དགུའི་རིང་གནང་ནི་ཨིནམ་ལས་འདི་ཁར་དད་ཅན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་དེའི་ནང་ལུ་བླུགས་ཞིནམ་ལས་ཐུགས་སྨོན་རེ་བཏབ་གནང་པ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྦེ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་དགོ་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་འདི་ནང་བྱོན་ཚུགས་པ་ཅིན་ལེགས་ཤོམ་འོང་ཟེར་མས། ཁ་གསལ་གྱི་དོན་ལུ་77638388དང་ཡང་ཅིན་17659541དེ་ལས་174223_5གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ཅ་ཆས་དང་དེའི་ཡན་ལག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་6དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ན་www.bbs.btགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་ཚུ་གིས་ཡོངས་འབྲེལ་གྱི་ཞབས་ཏོག་ཨན་ལི་མི་ཊེཌ་ཌེ་ཊ་པི་ལཱན་ཟེར་མིའི་མཐུན་རྐྱེན་དེ་གུ་བསམ་འཆར་འདྲཝ་མ་འདྲཝ་སྦེ་བཤད་དོ་ཡོདཔ་ཨིན་མས། གཡོག་བྱིན་མི་དང་ལས་མི་མང་ཤོས་ཀྱིས་ར་ལཱ་འབད་སའི་ས་གོ་ནང་རྐྱེན་བྱུང་པ་ཅིན་དེ་གི་རྒུད་འཐུས་དང་ཉེས་བྱ་ཚུ་གི་སྐོར་ལས་མི་ཤེས་དོ་ཡོདཔ་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གཞི་རིམ་ཞབས་ཏོག་ལས་གཡོགཔ་དང་སྤྱིར་བཏང་ཞབས་ཏོག་ལས་གཡོགཔ་ཚུའི་ཁག་འབག་གི་གནས་ཡུན་ཡར་སེང་འབད་དེ་ཡོདཔ་ཨིན་མས། ད་གནས་ཚུལ་ཁ་གསལ། འབྲུག་གི་ལས་མི་དང་ལཱ་གཡོག་བཅའ་ཁྲིམས་2007ཅན་མ་དང་འཁྲིལཝ་ད་ལཱ་འབད་སའི་ས་གོ་ནང་ལུ་ལས་མི་ཚུ་ལུ་རྐྱེན་རེ་བྱུང་པ་ཅིན་མི་ངོམ་དེ་ལུ་གཡོག་བྱིན་མི་དེ་གིས་རྒུད་འཐུས་ཚུ་སྤྲོད་དགོཔ་སྦེ་བཀོད་དེ་འདུག། ཏེ་དེ་བཟུམ་མའི་སྒྲིག་གཞི་བཟོ་སྟེ་ལོ་ཁལ་ལང་དོ་ཡོད་རུང་གཡོག་བྱིན་མི་མང་ཤོས་ཀྱིས་ར་དེ་གི་སྐོར་ལས་མི་ཤེས་དོ་ཡོདཔ་ཨིན་མས། ཏེ་ན་ཧིང་ལས་མི་ལས་ཁུངས་ལུ་ལཱ་འབད་སའི་ས་གོ་དང་འབྲེལ་བའི་རྐྱེན་ངན་ལས་བརྟེན་རྒུད་འཐུས་དགོཔ་སྦེ་ཡི་གུ་བཙུགས་མི་བདུན་ཐོན་ནུག། ག་དེམ་ཅིག་སྦེ་ལས་མི་ཚུ་ལཱ་འབད་བའི་སྐབས་རྐྱེན་རེ་བྱུང་པ་ཅིན་མི་ངོམ་དེ་ལུ་ལཱ་བྱིན་མི་དེ་གིས་རྒུད་འཐུས་སྤྲོད་དགོ་པའི་སྒྲིག་གཞི་ཅིག་ཡོདཔ་ཨིན་མས། ཏེ་ལཱ་གཡོག་འཕྲོད་བསྟེན་དང་ཉེན་སྲུང་གི་སྒྲིག་གཞི་2024ཅན་མ་དང་འཁྲིལཝ་ད་རྐྱེན་ཕོག་མི་དེ་གིས་སྨན་བཅོས་ཀྱི་འཐུས་དང་གཅིག་ཁར་གཟུགས་ལུ་སྐྱོན་སྦོམ་སྦེ་ར་ཕོག་མི་དང་ཡང་ན་ཤི་རྐྱེན་རེ་བྱུང་པ་ཅིན་རྒུད་འཐུས་སྤྲོད་དགོཔ་སྦེ་བཀོད་དེ་འདུག། གཡོག་སྤྲོད་མི་དེ་གིས་ཏེ་ལཱ་གི་ས་ཁོངས་དེ་ཉེན་སྲུང་དང་ལྡནམ་སྦེ་མ་བཟོ་བ་ལས་བརྟེན་ཏེ་ཨིནམ་འདྲཝ་ཅིག་འབད་བ་ཅིན་ཏེ་རོགས་ལཱ་འབད་མི་གི་ཐོབ་དབང་ཨིན་མས་པ་ལགས། ཀོམ་པེན་སེ་ཤཱན་འདི་སྤྱིར་བཏང་ཧ་གོ་མ་གོ་བའི་གི་ཐད་ཁར་ཡོདཔ་ད་ལུ་ཏེ་ད་ང་གིས་ཞུ་ཡི། ད་ལཱ་གཡོག་དང་ལས་མི་གི་བཅའ་ཁྲིམས་2007མ་འདི་ནཱ་འོང་ཞིནམ་ལས་ཏེ་ལོ་ངོ་ཁལ་ལྷག་དེ་ཟེར། ཨིན་རུང་ང་བཅས་ར་གི་མི་སེར་ཚུ་གིས་ཧ་གོ་བར་ལཱ་ཁག་འདུག་ཟེར། ད་རུང་ཁོ་གིས་སླབ་མིའི་ནང་ལཱ་འབདཝ་ད་རྐྱེན་བྱུང་པ་ཅིན་མི་ངོམ་དེ་གིས་འཚོ་བའི་དོན་ལུ་འོང་འབབ་བཟོ་མི་ཚུགས་ནི་ཨིནམ་ལས་རྒུད་འཐུས་སྤྲོད་ནི་གི་འགན་ཁུར་འདི་ལཱ་བྱིན་མི་དེ་ལུ་ཕོག་ཟེར་ཨིན་མས། ཨིན་རུང་ལཱ་འབད་སའི་ས་ཁོངས་ནང་རྐྱེན་ཕོག་མི་ག་ར་ལུ་རྒུད་འཐུས་འདི་ཐོབ་ལམ་མེད་ཟེར་བཤད་ཅི། དེ་ཡང་ལས་མི་འགོ་དཔོན་ཚུ་གིས་རྐྱེན་ཕོག་མི་དེ་ལུ་ཐོབ་ལམ་ཡོད་ག་མེད་ཞིབ་དཔྱད་འབད་ཞིནམ་ལས་རྐྱངམ་ཅིག་ཐོབ་ཟེར་ཨིན་མས། ཏེ་ལཱ་འབད་བའི་སྐབས་སུ་མཐུན་རྐྱེན་ཤི་རྐྱེན་བྱུང་འདྲཝ་ཅིག་འབད་བ་ཅིན་དཔེ་འབད་བ་ཅིན་ཨར་ནིང་ཀེ་པ་སི་ཊི་གི་ལོ་རྒྱུས་སླབ་མས། ད་དཔེ་འབད་བ་ཅིན་ལཱ་འབད་བའི་གི་ས་ཁོངས་འདི་ནང་ལུ་གི་མི་འདི་ཁོ་གི་ཕེ་མི་ལི་བཟའ་ཚང་སྐྱོང་མི་ནང་ལུ་ཁོ་ལས་བརྟེན་ཏེ་ལཱ་འབད་དེ་འདྲཝ་ཅིག་འབད་བ་ཅིན་ཁོ་ལས་བརྟེན་ཏེ་བཟའ་དེ་འདྲཝ་ཅིག་འབད་བ་ཅིན་ཁོ་མཐུན་རྐྱེན་འདི་ཤི་སོངམ་འདྲཝ་ཅིག་འབད་བ་ཅིན་ཏེ་ད་ཕར་ང་བཅས་ཀྱི་བཟའ་ཚང་སྐྱོང་མི་འདི་མེདཔ་འདྲཝ་ཅིག་འབད་བ་ཅིན་ཏེ་ག་དེ་སྦེ་སྡོད་ནི་ལགས། སོ་ཨ་ནི་གི་ནང་ལུ་ཏེ་འདི་ཚུ་གི་རྒུད་འཐུས་འདི་སྤྲོད་དགོ་པས་སྨོ་ཤིག་ལགས། འབྲུག་གི་ལས་མི་དང་ལཱ་གཡོག་བཅའ་ཁྲིམས་ཀྱི་ལཱ་གཡོག་འཕྲོད་བསྟེན་དང་ཉེན་སྲུང་གི་སྒྲིག་གཞི་2024ཅན་མ་དང་འཁྲིལཝ་ད་ལཱ་འབད་སའི་ས་ཁོངས་ནང་རྐྱེན་བྱུང་མི་ཚུ་དུས་ཡུན་ཆུ་ཚོད་24གི་ནང་འཁོད་སྙན་ཞུ་མ་འབད་བ་ཅིན་ལཱ་བྱིན་མི་དང་ཡང་ན་ཉེན་བཅོལ་གྱི་ལས་སྡེ་ཚུ་ལུ་ཉེས་བྱ་ཕོགཔ་སྦེ་ཡོདཔ་ཨིན་མས། དེ་ཡང་ཐེངས་གཅིག་སྙན་ཞུ་མ་འབད་བ་ཅིན་ཉེས་བྱ་འདི་ཉིན་གྲངས་90གི་རྒྱལ་ཡོངས་ཉིན་ལྟར་གྱི་གླ་ཆ་ཉུང་ཤོས་ཕོག་ནི་ཨིནམ་ད་སྙན་ཞུ་ལོག་ཅི་ར་མ་འབད་བ་ཅིན་ཉིན་གྲངས་360གི་རྒྱལ་ཡོངས་ཉིན་ལྟར་གྱི་གླ་ཆ་ཉུང་ཤོས་ཕོག་ནི་ཨིན་མས། བཅའ་ཁྲིམས་དང་འཁྲིལཝ་ད་ལཱ་གཡོགཔ་རྐྱེན་ཕོག་མི་དེ་ལུ་རྒུད་འཐུས་སྤྲོད་མ་ཚུགས་པ་ཅིན་ཉེས་ཅན་དབྱེ་རིམ་བཞི་པ་ནང་ཚུདཔ་སྦེ་བཀོད་དེ་འདུག། ཏེ་གནད་དོན་འདི་ཡང་འཕྲུལ་རིག་དང་ཁྱད་རིག་སློབ་སྦྱོང་སྤེལ་ཁང་གིས་བཟོ་སྐྲུན་ཉེན་སྲུང་དང་ལྟ་རྟོག་གི་སྦྱོང་བརྡར་འགོ་འདྲེན་འཐབ་པའི་སྐབས་བསྟུན་གྲོས་འབད་ནུག། འགོ་དཔོན་ཚུ་གིས་འབད་རུང་ལཱ་གཡོགཔ་ཚུ་གིས་དེ་བཟུམ་མའི་ཁྲིམས་ལུགས་དང་ཐོབ་དབང་གི་སྐོར་ལས་མི་ཤེསཔ་ལས་རྐྱེན་མང་ཤོས་ཅིག་ར་སྙན་ཞུ་མ་འབད་བར་ལུས་དོ་འོང་ཟེར་བཤད་ཅི། ཏེ་ལས་མི་ལས་ཁུངས་ནང་ན་ཧིང་ལཱ་གཡོག་དང་འབྲེལ་བའི་རྐྱེན་བྱུང་མི་22སྙན་ཞུ་འབད་ས་ལས་17ནདཔ་བཏོན་ཡོདཔ་སྦེ་ཨིནམ་ད་ལྔ་ལུ་ཤི་རྐྱེན་བྱུང་ཡོདཔ་སྦེ་ཨིན་མས། སྦྱོང་བརྡར་དེ་ནང་བཟོ་སྐྲུན་དང་ཞབས་ཏོག་དེ་ལས་རྒྱང་འཕྲིན་ལས་སྡེ་ནང་ལཱ་འབད་མི་ཚུ་གིས་གྲལ་ཁར་གཏོགས་ནུག། ཏེ་རྒྱལ་ཡོངས་ལཱ་གཡོག་འཕྲོད་བསྟེན་དང་ཉེན་སྲུང་གི་ཞུ་སྐུལ་དང་འཁྲིལ་ལས་མི་ལས་ཁུངས་ཀྱིས་སྒེར་གྱི་སྦྱོང་བརྡར་ལས་སྡེ་ཚུ་དང་མཉམ་འབྲེལ་འབད་དེ་གོ་བརྡའི་ལས་རིམ་འདི་རྒེད་འོག་དང་སྤྱི་འོག་ཚུ་ནང་ལས་ཕར་ཡང་འགོ་འདྲེན་འཐབ་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཨེ་ཤི་ཡ་གོང་འཕེལ་དངུལ་ཁང་གིས་དུས་ཅི་འབྲུག་གི་དཔལ་འབྱོར་འདི་བརྒྱ་ཆ་9.ལུ་ཡར་སེང་འགྱོ་ནི་ཨིནམ་སྦེ་ཕོ་ཚོད་དཔག་སྟེ་ཡོད་རུང་དངུལ་ཁང་གི་སྙན་ཞུ་ཅིག་དང་འཁྲིལཝ་ད་དཔལ་འབྱོར་འདི་དེ་སྦེ་ཡར་སེང་འགྱོ་དགོ་པ་ཅིན་རྒྱལ་ཁབ་ནང་ལུ་དངུལ་འབྲེལ་གྱི་ལས་སྡེ་འདི་རྒྱ་སྐྱེད་དང་སྒྲིང་སྒྲིང་བཟོ་དགོཔ་འདུག་ཟེར་བཀོད་ནུག། ཏེ་སྙན་ཞུ་དང་འཁྲིལཝ་ད་ད་རེས་རྒྱལ་ཁབ་ནང་གི་དངུལ་འབྲེལ་གྱི་ལམ་ལུགས་ནང་ཚོང་ལཱ་ཆུང་བ་འབད་མི་དང་གྲོང་གསེབ་ཀྱི་མི་སྡེ་ཚུ་ལུ་སྐྱིན་འགྲུལ་གྱི་ཐོབ་ལམ་ཚད་ཅིག་ལས་བརྒལ་མེདཔ་ལས་མི་ཚུ་གིས་དཔལ་འབྱོར་གྱི་ལཱ་ཚུ་ནང་ལུ་གྲལ་ཁར་གཏོགས་མི་ཚུགས་པས་ཟེར་ཨིན་མས། ཨེ་ཤི་ཡ་གོང་འཕེལ་དངུལ་ཁང་གི་སྙན་ཞུ་ནང་ད་རེས་ཚོང་ལཱ་ཆུང་བ་འབད་མི་དང་གྲོང་གསེབ་ཀྱི་མི་སྡེ་ཚུ་ལུ་འོས་འབབ་དང་ནུས་པ་སྦོམ་སྦེ་ར་འདུག་ཟེར་ཨིན་མས། ད་རུང་སྙན་ཞུ་འདི་ནང་སྐྱིན་འགྲུལ་ཚུ་ས་གོ་དང་ལས་སྡེ་དག་པ་ཅིག་ལུ་གཙོ་བོ་བཏོན་མི་དང་ཨང་ཅན་གྱི་དངུལ་འབྲེལ་ཚུ་ཤོར་ཚུགས་མེད་མི་ལུ་བརྟེན་མཇུག་ལས་མཇུག་སུ་ཡུན་བརྟན་སྦེ་གནས་ཚུགས་པ་ལུ་ལཱ་ཁག་རྐྱབ་འོང་ཟེར་ཨིན་མས། ཨེ་ཤི་ཡ་གོང་འཕེལ་དངུལ་ཁང་གིས་བཀོད་མི་ནང་དངུལ་ཁང་ཚུ་ལས་སྐྱིན་འགྲུལ་འདི་རྒྱ་ཆེ་སུ་ཅིག་ལྟ་བཤལ་དང་ཁྱིམ་བཟོ་བཟུམ་མའི་ཉེན་ཁ་ཆེ་བའི་ལས་སྡེ་ཚུ་ནང་གཙོ་བོ་བཏོན་ཏེ་འདུག་ཟེར་ཨིན་མས། དེ་དང་གཅིག་ཁར་དཔལ་འབྱོར་གྱི་ལས་སྡེ་གཞན་ཚུ་ནང་སྐྱིན་འགྲུལ་ཚུ་དེ་ཅིག་ར་མི་ཐོབ་དོ་ཡོདཔ་མ་ཚད་ཚོང་ལཱ་འགོ་བཙུགས་མི་མང་ཤོས་ཅིག་གིས་དངུལ་ཁང་ཚུ་གིས་ཚོང་ལཱ་གསརཔ་དང་མཇུག་མེད་མི་ཚོང་ལཱ་ཚུ་རྒྱབ་སྐྱོར་འབདཝ་ད་གཡང་ཟ་དོགས་པ་ཆགསཔ་མས་ཟེར་བཤད་ཡོདཔ་ཨིན་མས། དེ་ལས་སྐྱིན་འགྲུལ་ལོག་བཏབ་མ་ཚུགས་པའི་ཚད་གཞི་འདི་སྤྱི་ལོ་2022 ཀྱི་ལོ་ཆད་ལུ་བརྒྱ་ཆ་11.1 འབད་ས་ལས་སྤྱི་ལོ་2023 གྱི་ལོ་ཆད་ལུ་བརྒྱ་ཆ་80 ལུ་མར་ཕབ་སོང་ནུག། ཨིན་རུང་སྙན་ཞུ་འདི་ནང་སྐྱིན་འགྲུལ་འདི་ཚུ་མང་ཤོས་ཅིག་ར་ཕར་འཕུལ་རྐྱབ་མི་གི་འོག་ལུ་ཚུད་དེ་ཡོད་ཟེར་ཨིནམ་ད་དེ་ཡང་ནད་ཡམས་ཀོ་བིཌ་19 ཐོན་པའི་སྒང་དཔལ་འབྱོར་གུ་བྱེམ་ཕོག་ཡོད་པའི་འབྲས་བུ་ཅིག་ཨིན་མས། དེ་འབདཝ་ལས་སྙན་ཞུ་ནང་སྐྱིན་འགྲུལ་ལོག་བཏབ་མ་ཚུགས་པའི་ཚད་གཞི་མར་ཕབ་འགྱོ་མི་དེ་གིས་དཔལ་འབྱོར་གྱི་གནས་སྟངས་ལོག་སྟེ་སྒྲིང་སྒྲི་འགྱོ་བའི་བརྡ་གསལ་ཏོག་ཏོ་སྦེ་མི་སྟོན་དོ་འོང་ཟེར་ཨིན་མས། སྙན་ཞུ་འདི་ནང་འབྲུག་ལུ་ཨང་ཅན་གྱི་དངུལ་ཁང་ཚུ་འགོ་བཙུགས་ཏེ་ལག་ཁྱེར་ལེགས་ཤོམ་སྦེ་སྟོན་དོ་ཡོད་རུང་མི་ག་ར་ལུ་འདྲ་མཉམ་སྦེ་མི་ལྷོད་པས་ཟེར་ཨིན་མས། ཏེ་འཚོ་བའི་གནས་ཚད་ཀྱི་ཞིབ་འཇུག་སྙན་ཞུ་དང་འཁྲིལཝ་ད་ཁྲོམ་སྡེ་ཚུ་ནང་མི་བརྒྱ་ཆ་75 ལྷགཔ་ཅིག་གིས་དངུལ་ཁང་གི་ཞབས་ཏོག་ཚུ་འགྲུལ་འཕྲིན་ལག་ལེན་འཐབ་སྟེ་སྤྱོད་དོ་ཡོད་རུང་གྲོང་གསེབ་ས་གནས་ཚུ་ནང་ཕྱེད་ཀ་ཡང་མིན་འདུག་ཟེར་ཨིན་མས། དེ་དང་གཅིག་ཁར་ཏི་རུ་བཏོན་ནིའི་འཕྲུལ་ཆས་ATM གི་ཞབས་ཏོག་ཡང་ལེགས་ཤོམ་སྦེ་མི་ཐོབ་པས་ཟེར་ཨིན་མས། དེ་གུ་ཨེ་ཤི་ཡ་གོང་འཕེལ་དངུལ་ཁང་གི་སྙན་ཞུ་ནང་འབྲུག་རྒྱལ་ཁབ་འདི་གློག་མེ་ཕྱིར་ཚོང་ལུ་བརྟེན་མི་དང་མི་མང་ལས་སྡེའི་བཟོ་གྲྭ་ཚུ་ཧེང་སྐལ་ར་ཉེན་ཁ་ཆེ་སུ་ཡོདཔ་སྦེ་བཀོད་ནུག། ཏེ་དངུལ་འབྲེལ་གྱི་ལམ་ལུགས་སྒྲིང་སྒྲི་ཅིག་ཡོད་པ་ཅིན་དཔེར་ན་གོང་ཚད་ཡར་སེང་དང་རང་བཞིན་གྱི་རྐྱེན་ངན་བཟུམ་མའི་དཔལ་འབྱོར་གྱི་སྟབས་མ་བདེཝ་རེ་ཐོན་པའི་སྐབས་གཞུང་གིས་གནས་སྟངས་འདི་ཚུ་ལས་ངོས་ལེན་འབད་ནིའི་ཐབས་ལམ་མང་སུ་སྦེ་བཏོན་ནི་ལུ་ཕན་ཐོགས་ནི་ཨིན་མས། སྙན་ཞུ་འདི་ནང་དཔལ་འབྱོར་གོང་འཕེལ་ནང་མི་ག་ར་གྲལ་ཁར་བཙུགས་ནི་དང་གོང་འཕེལ་ཚུ་ཡུན་བརྟན་སྦེ་གནས་ཐབས་ལུ་སྐྱིན་འགྲུལ་གྱི་ཐབས་ལམ་ཚུ་རྒྱ་སྐྱེད་འབད་ནི་དང་དངུལ་འབྲེལ་གྱི་ལམ་ལུགས་སྒྲིང་སྒྲི་ཅིག་བཟོ་ནི་དེ་ལས་ཨང་ཅན་གྱི་ཐབས་ལམ་ཚུ་ལག་ལེན་འཐབ་དགོ་པའི་གྲོས་འདེབས་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུརབ་བཀྲ་ཤིས་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་ལུ་བརྒྱུད་འཕྲིན་གྱི་ཞབས་ཏོག་བྱིན་མི་ལས་སྡེ་གཉིས་ཀྱིས་Unlimited Data Plan ཟེར་ནུབ་ཕྱེད་ལས་དྲོ་པ་ཚུན་ཚོད་འཐུས་དུམ་གྲ་ཅིག་སྤྲོད་དེ་ཡོངས་འབྲེལ་གྱི་ཞབས་ཏོག་སྤྱོད་ནི་གི་མཐུན་རྐྱེན་དེ་ལུ་མི་ཚུ་གིས་བསམ་འཆར་འདྲཝ་མ་འདྲཝ་སྦེ་བཤད་དོ་ཡོདཔ་ཨིན་མས། ཏེ་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་བཀོད་མི་ནང་མཐུན་རྐྱེན་དེ་གིས་ཕན་པ་བ་ལྷགཔ་སྦེ་གནོད་པ་འདུག་ཟེར་ཨིནམ་ད་མི་ཚུ་གིས་འབད་རུང་མཐུན་རྐྱེན་དེ་གི་ཐད་ཁར་མནོ་བསམ་བཏང་དགོཔ་འདུག་ཟེར་བཤད་ཅི། Unlimited Data Plan གི་མཐུན་རྐྱེན་འདི་ཡང་ནུབ་མོ་ཆུ་ཚོད་1 ལས་དྲོ་པ་ཆུ་ཚོད་7 ཚུན་ཐོབ་ཨིན་མས། ཞབས་ཏོག་འདི་སྤྱོད་མི་མི་ཧ་ལམ་གཅིག་ར་ཐོན་དོ་ཡོད་པའི་ནང་ལས་མང་ཤོས་ཅིག་ན་གཞོན་ཚུ་ཨིན་མས། མཐུན་རྐྱེན་འདི་ལས་བརྟེན་ཕན་པ་དང་གནོད་པ་གཉིས་ཆ་ར་ཡོདཔ་ལས་མི་ཚུ་གིས་རང་སོའི་བསམ་འཆར་འདྲ་མིན་སྣ་ཚོགས་སྦེ་བཤདཔ་ཨིན་མས། ཧེ་མའི་བསྟན་རྒྱས་བློན་པོ་ལོག་ནཱཐ་ཤར་མ་གིས་ཁ་ཙ་ཁ་ཉིནམ་ཅིག་ཁར་བརྒྱུད་འཕྲིན་གྱི་ཞབས་ཏོག་བྱིན་མི་གཉིས་ལུ་མཐུན་རྐྱེན་འདི་གིས་མཇུག་ལས་མཇུག་སུ་སློབ་ཕྲུག་དང་ན་གཞོན་ཚུ་ལུ་ཉེན་ཁ་ཡོདཔ་ལས་ལེགས་ཤོམ་སྦེ་དབྱེ་ཞིབ་འབད་དགོཔ་ཁག་ཆེ་བའི་སྐོར་ལས་ཡི་གུ་ཅིག་བཙུགས་ནུག། ཏེ་ང་ར་གི་མནོ་བསམ་ལས་འབད་འབད་བ་ཅིན་ད་ང་བཅས་ནཱ་ད་རེས་the PEMA Secretariat ཟེར་ཡོད་ལགས། ཏེ་འདི་ཚུ་གི་ལཱ་ཅིག་འདི་ཏེ་འདི་ཨ་ལོ་ཚུ་ལུ་སྟབས་བདེཝ་མ་བདེཝ་ཏེ་ང་བཅས་ར་གི་སའི་ཀེ་ཊི་རི་གི་psychologically impact ག་དེ་སྦེ་འོང་ནི་མས་ག། ཨེང་ཛའི་ཊི་དང་ཌི་པི་རེ་ཤཱན་ཟེར་སླབ་མི་འདི་ཚུ་གི་སྟབས་མ་བདེཝ་ཨ་ལོ་ཚུ་ནང་ག་དེ་སྦེ་འོང་ནི་མས་ག། འདི་ཚུ་བལྟ་ནི་གི་འགན་ཁུར་འདི་ཁོ་ནཱ་ཡོདཔ་བཟུམ་ཅིག་མཐོངམ་མས་ཟེར་ཞུ་ནི་སྦེ་ཨིན་ལགས། ཤེས་རིག་གསོ་བ་དང་དེ་ལས་the PEMA Secretariat གིས་འགོ་འདྲེན་འཐབ་སྟེ་གིས་སྦེ་ཆ་ཅིག་འདི་ལུ་ལེགས་ཤོམ་ཅིག་སྦེ་བལྟ་གནང་བ་ཅིན་སུ་མ་ང་བཅས་ཨ་ལོ་ཚུ་ལུ་མི་ཕན་ག་ཟེར་བའི་གི་རེ་བ་ཨིན་ཟེར་ཞུ་ནི་སྦེ་ཨིན་ལགས། ཡི་གུ་འདི་ནང་མཐུན་རྐྱེན་འདི་ལས་བརྟེན་ཞག་དུས་ཚོད་ཁར་ཉལ་དོ་མེད་མི་དང་ཤེས་ཡོན་ལུ་ཐོ་ཕོག་ནི་དེ་ལས་གསོ་བའི་ཉེན་ཁ་དང་བྱ་སྤྱོད་བསྒྱུར་བཅོས་འགྱོ་དོ་ཡོད་པའི་སྐོར་ལས་བཀོད་ནུག། ཏེ་ང་བཅས་རྒྱང་བསྒྲགས་ཀྱིས་མི་སྡེ་བརྡ་བརྒྱུད་ཕེསི་བུཀ་ནང་དུས་ཡུན་ཆུ་ཚོད་24གི་རིང་བསམ་འཆར་བསྡུ་ལེན་ཅིག་འགོ་འདྲེན་འཐབ་པའི་སྐབས་བསམ་འཆར་བཀོད་མི་24000 ལྷགཔ་ཅིག་ཐོན་ཡི། བསམ་འཆར་གྱི་ཐོ་དང་འཁྲིལ་བ་ཅིན་བརྒྱ་ཆ་40གིས་མཐུན་རྐྱེན་འདི་ལག་ལེན་འཐབ་ཡོདཔ་ད་བརྒྱ་ཆ་16གིས་ལག་ལེན་མ་འཐབ་པས་ཨིན་མས། ད་རུང་བརྒྱ་ཆ་35གིས་འབད་བ་ཅིན་མཐུན་རྐྱེན་འདི་གིས་དུས་ཚོད་སྟབས་མ་བདེ་བའི་ཁར་ཕན་པ་མེདཔ་སྦེ་ཨིནམ་ད་བརྒྱ་ཆ་9གིས་འབད་བ་ཅིན་ཕན་ཐོགསཔ་སྦེ་ཨིན་མས། ཌེ་ཊ་ང་བཅས་འདི་མ་པ་ལག་ལེན་འཐབ་དགོ་པས་མས་ལགས། ཨ་ནི་མུ་བི་དང་ཨ་ནི་ཚུ་ཌའུན་ལོཌ་འབད་ནི་དེ་ལས་རང་གི་དགོ་མི་དཔེ་ཆ་གི་དང་དཔེ་དེབ་དང་ག་ཅི་འབད་རུང་ཨ་ནི་དེ་ད་ཨ་ནི་ཕོན་ནང་ལས་ར་ཐོབ་པས་མས་ལགས། ཨ་ནི་འབད་ནི་གི་ཨ་ནི་ཕན་ཐོགས་པས་ཟེར་མནོཝ་མས་ལགས། ཨ་ནི་ཨན་ལི་མི་ཊེཌ་ཌེ་ཊ་འདི་གནམ་མེད་ས་མེད་ཕན་ཐོགས་པས་ལགས། ག་ཅི་སྦེ་ཟེར་བ་ཅིན་རང་ཌེ་ཊ་མེད་པར་སྡོདཔ་ད་ཨ་ནི་བི་ཌིའོ་འདི་ཚུ་ཌའུན་ལོཌ་འབད་བཞག་པ་ཅིན་ཨ་ནི་བལྟ་བཏུབ་པས་ལགས། ཕྱི་རུ་བ་ཛ་གཅིག་གཉིས་དེ་ཅིག་གྷན་ཊ་གཅིག་གཉིས་དེ་ཅིག་ཏེ་བལྟ་ད་པ་དེ་ཁྱད་མིན་ནུག་ཟེར་མནོཝ་མས། ཏེ་ཨ་ཙི་ཅིག་ཁོང་ལུ་རི་ཕེ་རེཤ་མེནཊ་བཟུམ་ཅིག་འདུག་པ། ཏེ་སྨོ་ཤ་ཨ་ཙི་ཅིག་སྤྲོ་བ་བཟུམ་ཅིག་མས་པ། ཏེ་ཕྱི་རུ་ནུབ་ཅིག་ར་ཏི་རུ་སྤྲོད་མི་དགོ་པས་ཟེར་ཨན་ལི་མི་ཊེཌ་མས་ཟེར་ཨ་ནི་བཟུམ་སྦེ་འགྱུར་ཐོན་སོང་པ་ཅིན་ཏེ་ཨ་ལུ་མེདཔ་བཏང་ནི་གི་གཞི་ཅིག་མས་ཟེར་མནོཝ་མས་ངེའི་ཧོངས་ལས་ཏེ། ཌེ་ཊ་ལག་ལེན་འཐབ་ད་འདི་ངལ་གསོ་གི་སྐབས་ལུ་ཙམ་ཅིག་ལག་ལེན་འཐབ་འོང་། དེ་ལས་ལག་ལེན་འཐབ་ད་འདི་བརྒྱུད་འཕྲིན་གྱི་ནང་མོ་བཱའིལ་ཨེཔ་ཊིག་ཊོག་དང་ཡུ་ཊུབ་ཚུ་བལྟ་ནི་ཨིན། ངེའི་ཕམ་གཉིས་ཆ་ར་ང་ཨན་ལི་མི་ཊེཌ་ཌེ་ཊ་ལག་ལེན་འཐབ་ནི་འདི་ཁྱད་མེད་ལོ། གསོ་བའི་མཁས་མཆོག་ཚུ་གིས་མཐུན་རྐྱེན་འདི་ལས་བརྟེན་མཇུག་ལས་མཇུག་སུ་འཕྲོད་བསྟེན་གྱི་ཉེན་ཁ་ཡོདཔ་སྦེ་བཤད་ཅི། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ལས་སེམས་ཁམས་མཁས་མཆོག་དྲུང་འཚོ་པུ་ཇ་སུ་བི་དི་གིས་སླབ་མི་ནང་ཕྱི་རུ་ཞག་མ་ཉལ་བར་ཕྱི་སུ་སྦེ་སྡོད་མི་འདི་ལེགས་ཤོམ་མེན་པས་བཤད་ཅི། ཨ་ལུ་ཚུ་གི་ལས་དེ་ཧིང་གིས་མངམ་ཁག་ཆེ་ཤོས་ཨིན་ལགས། ཨིམ་པོར་ཊེནཊ་ཨིན་ལགས། མི་སྦོམ་ལས་ཡང་མངམ། ག་ཅི་སྦེ་ཟེར་བ་ཅིན་ད་ཁོང་གི་ཀླདཔ་འདི་ད་ལྟོ་ཌི་ཝེ་ལོབ་པིང་ཨ་ནི་འབདཝ་ད་ལུ་ཕྱི་རུ་ཉལ་མ་ཚུགས་པ་ཅིན་ཁོང་ར་གི་གོ་རོཐ་ནང་ཨེ་ཕེཀཊ་འབད་འོང་། ཁོང་ར་གི་བརྩོན་འགྲུས་བསྐྱེད་ནི་ནང་ཨེ་ཕེཀཊ་འབད་འོང་། དེ་གཅིག་ཁ་ལས་སེམས་ཁམས་ལུ་སྟབས་མ་བདེཝ་ཐོན་འོང་། ནི་རྐྱངམ་ཅིག་མེན་པར་ཏེ་ཨིམ་པལ་སི་བི་ཊི་སྨོ་མནོ་བསམ་བཏངམ་ཅིག་ར་འབད་དགོཔ་ཨ་ནི་རང་གི་ཊརན་སྒུག་མ་སྡོད་མི་ཨ་ནི་དེ་ཚུ་པོརོབ་ལེམ་ལེ་ཤ་ཐོན་འོང་པ་ལགས། ཉལ་ནི་འདི་གནམ་མེད་ས་མེད་ཨ་ནི་ད་ཨིམ་པོར་ཊེནཊ་ཅིག་ར་ཨིན་པ་ལགས། མོ་གིས་མི་ཚུ་འོས་འབབ་མེད་པའི་ནང་དོན་བལྟ་ནི་དང་ཡོངས་འབྲེལ་ནང་སྦེ་མི་གཞན་མགུ་སྐོར་རྐྱབ་མི་ཚུ་དང་ཕྱད་ནིའི་ཉེན་ཁ། དེ་ལས་ལང་ཤོར་ཐོན་ནིའི་བྱ་སྤྱོད་ཚུ་ལུ་ཤུམ་ཚུད་ནི་གི་ཉེན་ཁ་ཡོད་ཟེར་ཨིན་མས། ཕོན་འདི་ད་ཊའིམ་ག་དེམ་ཅིག་ལས་ག་དེམ་ཅིག་ཚུན་ཚོད་ཐོབ་པས་ན། ནམ་འདི་ཕོན་བཞག་དགོ་པས་ན། ཨ་ལུ་ནམ་མེད་ཅི་ཨ་ནི་ག་ཅི་ལུ་ཉལ་བར་འགྱོ་དགོ་པས་ཨིན་ན། ཏེ་ཨ་ནི་ཕམ་གྱི་འགན་ཁུར་འདི་ད་རོགས་ལུ་རྐྱངམ་ཅིག་མི་བཏུབ་པས་ཟེར་སླབ་ད་རྐྱངམ་ཅིག་མི་བཏུབ་པས་སྨོ། ཁྱིམ་ནང་འདི་ཨ་ནི་འགན་ཁུར་འབག་དགོཔ་འདི་གནམ་མེད་ས་མེད་ཁག་ཆེ་འདུག་ལགས། གཞན་རྒྱལ་ཁབ་ནང་ཨིན་པ་ཅིན་ཨ་ལུ་གི་དོན་ལུ་ག་ར་སོ་སོ་སྦེ་ཡོད་པ་ཏེ། ད་ཕེསི་བུཀ་ཟེར་སླབ་རུང་ཨ་ལུ་གི་དོན་ལུ་སོ་སོ་འདུག། ཡུ་ཊུབ་ཟེར་སླབ་རུང་ཨ་ལུ་གི་དོན་ལུ་སོ་སོ་འདུག། ཨ་ནི་འབད་བ་ཅིན་མི་སྦོམ་གིས་བལྟ་མི་ག་ར་ཁོང་ལུ་མི་ཐོབ་པས། མི་སྦོམ་གིས་འབད་དོ་བཟུམ་སྦེ་ག་ར་འབད་ཨ་ནི་ནང་འབད་མི་ཚུགས། པེ་རེན་ཊལ་ཀོན་ཊོལ་ཅིག་ཡོདཔ་ཅིག་སྦེ་ཨ་ནི་འདི་ཨིན་ཊྲོ་ཌིའུསི་འབད་ཚུགས་པ་ཅིན་ད་གཞུང་གི་ཁ་ཐུག་ལས་ཨ་ནི་འདི་གནམ་མེད་ས་མེད་ཕན་ཐོགས་ནི་མས་ལགས། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་ལས་ལན་གསལ་ཡིག་ཐོག་ལུ་བཏང་མི་ནང་ཁོང་གིས་བརྒྱུད་འཕྲིན་ལས་སྡེ་ཚུ་ལས་ཨན་ལི་མི་ཊེཌ་ཌེ་ཊ་པི་ལེན་གྱི་གྲོས་འཆར་ལྷོད་མི་འདི་ཆ་འཇོག་མ་འབད་བའི་ཧེ་མ་དེ་གི་ཕན་གནོད་ཚུ་དབྱེ་ཞིབ་འབད་ཡི་ཟེར་ཨིན་མས། ད་རུང་དབང་འཛིན་གྱིས་བཤད་མི་ནང་ཁོང་གི་ཁ་ཐུག་ལས་བསྒྱུར་བཅོས་འབད་ནིའི་འོས་འབབ་ཚུ་གི་སྐོར་ལས་བརྒྱུད་འཕྲིན་ལས་སྡེ་ཚུ་དང་བསྟུན་གྲོས་འབད་འོང་ཟེར་བཀོད་ནུག། ཨིན་རུང་མཐུན་རྐྱེན་འདི་ལས་ཁེ་ཕན་ཚུ་ཡང་འདུག་ཟེར་ཨིནམ་ད་དེ་ཡང་ཕྱི་རུ་ཡོངས་འབྲེལ་གྱི་བརྒྱུད་ལམ་ཐོབ་མ་ཚུགས་པའི་དཀའ་ངལ་མར་ཕབ་འབདཝ་མ་ཚད་ནུབ་མོ་ལཱ་འབད་མི་དང་སློབ་ཕྲུག་ཚུ་ལུ་རྒྱབ་སྐྱོར་བཟུམ་ཅིག་ཨིན་མས་ཟེར་བཤད་ཅི། ལོགས་གཅིག་ཁ་ལས་ང་བཅས་རྒྱང་བསྒྲགས་ཀྱིས་མི་སྡེ་བརྡ་བརྒྱུད་ནང་མི་མང་ལས་བསམ་འཆར་བསྡུ་བའི་སྐབས་མི་མང་ཤོས་ཅིག་གིས་མཐུན་རྐྱེན་འདི་གི་དུས་ཚོད་བསྒྱུར་བཅོས་འབད་དགོཔ་སྦེ་བཀོད་ནུག། གནད་དོན་འདི་གུ་འབྲུག་བརྒྱུད་འཕྲིན་གྱི་ཧོངས་ལས་ག་ནི་ཡང་སླབ་མ་བཏུབ། ཨིན་རུང་བཀྲ་ཤིས་བརྒྱུད་འཕྲིན་གྱིས་འབད་བ་ཅིན་ཁོང་གི་ཁ་ཐུག་ལས་གོ་བརྡའི་ལས་རིམ་ཚུ་འགོ་བཙུགས་ནི་དང་གྲོས་བསྡུར་ཚུ་ནང་གྲལ་ཁར་གཏོགས་ནི་ཨིན་རུང་ཡོངས་འབྲེལ་ལག་ལེན་གྱི་ཐད་ཁར་མི་ངོམ་རང་དང་དེ་གི་ནང་ལས་ཡང་ཨ་ལུ་ཚུ་གི་ཐད་ལུ་ཕམ་གྱི་ཁ་ཐུག་ལས་ལྟ་རྟོག་འབད་དགོ་པའི་འགན་ཁུར་ཚུ་ཁག་ཆེ་བས་ཟེར་བཤད་ཅི། ད་རུང་ཁོང་གིས་བཤད་མི་ནང་ད་རེས་ཀྱི་དུས་ཚོད་འདི་ལག་ཆ་ལེགས་ཤོམ་སྦེ་ཐོན་ནི་དང་ཟད་འགྲོ་བཏང་ཚུགས་པའི་ཡོངས་འབྲེལ་གྱི་ཞབས་ཏོག་བྱིན་ནི་གི་རྩིས་རྐྱབ་སྟེ་བཟོ་ཡི་ཟེར་ཨིན་མས། ཏེ་དུས་ཚོད་བསྒྱུར་བཅོས་འབད་ནི་གི་ཐད་ལུ་བཀྲ་ཤིས་བརྒྱུད་འཕྲིན་གྱིས་འབད་བ་ཅིན་བརྒྱུད་ལམ་གྱི་གནས་སྟངས་དང་ཞབས་ཏོག་གི་སྤུས་ཚད་དེ་ལས་འོས་འབབ་ཚུ་ཞིབ་ཞིབ་སྦེ་དབྱེ་ཞིབ་འབད་དགོཔ་འོང་ཟེར་ཨིན་མས། ད་རེས་གནད་དོན་འདི་གུ་རྩོད་བསྡུར་འབད་བའི་སྐབས་མཐུན་རྐྱེན་འདི་ཟད་འགྲོ་བཏང་ཚུགསཔ་ཅིག་སྦེ་འོང་ནི་ཨིན་རུང་མི་མང་ཤོས་ཅིག་གིས་བཤད་མི་ནང་མཇུག་ལས་མཇུག་སུ་བྱིནམ་འདི་ཟད་འགྲོ་བ་ལྷགཔ་སྦེ་ཕོག་འོང་ཟེར་བཤདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྩི་རང་ལུ་དུང་ལ་སྒང་དང་དཀྱིལ་འཁོར་ཐང་གི་བར་ན་ལམ་འདི་བཅོ་ཁ་རྐྱབ་པའི་སྒང་འབདཝ་ལས་སྣུམ་འཁོར་རྒྱུན་འགྲུལ་ལུ་ཐོ་ཕོག་སྟེ་སྟབས་མ་བདེཝ་ཚུ་ཐོན་དོ་ཡོདཔ་ཨིན་མས། ཏེ་མི་སེར་ཚུ་གིས་ཁག་འབག་འདི་ལུ་ལཱ་འདི་མགྱོགས་སུ་ཅིག་སྦེ་འབད་གནང་ཟེར་ཨུ་ཚུགས་བསྐྱེད་དོ་ཡོདཔ་ད་མི་ཚུ་གིས་འབད་བ་ཅིན་ལམ་རྙིངམ་འདི་སྒོ་བསྡམས་བཞག་སྟེ་འབད་རུང་ལཱ་ཚུ་འགོ་བཙུགས་ནི་མིན་འདུག་ཟེར་ཨིན་མས། ད་རེས་ལས་འགུལ་ནང་འཇམ་བཅད་ནིའི་ལཱ་ཚུ་འབད་ཚར་ཏེ་ཡོདཔ་མ་ཚད་དོ་སྣུམ་འཁོར་ཊཱག་དག་པ་ཅིག་ཡང་ས་གནས་དེ་ཁར་བསྐྱལ་ཡོདཔ་ཨིན་མས། ཏེ་སྣུམ་འཁོར་ཚུ་ཐོགས་ཆགས་མེདཔ་སྦེ་འགྱོ་ཚུགས་ནིའི་དོན་ལུ་ཁག་འབག་འདི་གིས་གནས་སྐབས་ཀྱི་ཟུར་ལམ་ཅིག་བསལ་ཡོད་རུང་རྒྱུན་འགྲུལ་འཐབ་མི་ཚུ་གིས་བཤད་མི་ནང་ཟུར་ལམ་འདི་གྱེན་གཟར་དྲགས་སྦེ་ཡོདཔ་མ་ཚད་ས་ཡང་འཇམ་ཆུག་ཆུག་འབདཝ་ལས་སྣུམ་འཁོར་ཆུང་ཀུ་ཚུ་འཇམ་ཏོང་ཏོ་སྦེ་མི་ཐལ་བས་ཟེར་ཨིན་མས། དེ་གུ་ཆརཔ་རྐྱབ་པའི་སྒང་ལས་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཐལཝ་མས་ཟེར་བཤད་ཅི། ཏེ་ལམ་འདི་གིས་དུང་ལ་སྒང་དང་དཀྱིལ་འཁོར་ཐང་རྒེད་འོག་ཚུ་གྲམ་ཕུ་ཁྲོམ་དང་མཐུདཔ་ཨིན་མས། གནས་སྐབས་ཀྱི་ཟུར་ལམ་ཅིག་ཨིན་རུང་གྱེན་གཟར་དྲགས་སྦེ་ཡོདཔ་ལས་སྣུམ་འཁོར་ཚུ་འཇམ་ཏོང་ཏོ་སྦེ་མི་ཐལ་བས། རྩིགཔ་རྐྱབ་ནིའི་ལཱ་གི་དོན་ལུ་ལམ་རྙིངམ་འདི་སྒོ་བསྡམས་ཏེ་ཟླཝ་ཕྱེད་དང་གཉིས་ལང་ཅི། ཨིན་རུང་ས་གནས་འདི་ཁར་ད་ལྟོ་ཡང་ལས་མི་དང་བཟོ་སྐྲུན་གྱི་ཅ་ཆས་ཚུ་མ་མཐོང་། ང་བཅས་འཚོ་བ་འདི་གླ་འཁོར་བཏང་སྟེ་སྐྱོང་དགོཔ་ལས་ལམ་འདི་ཉིནམ་ཨ་རྟག་ར་ལག་ལེན་འཐབ་དགོ། ཉིན་ལྟར་བཞིན་དུ་ཨོ་ཐ་ཡེ་དང་ནི་མི་ཚེ་སྐྱོང་མི་ཁྱོ་ཨ་རི་ཀེ་ནི་ཀལ་ལ་ཨན་བཞིན་ཅ་ནི། མ་གཞི་དུང་ལ་སྒང་དང་དཀྱིལ་འཁོར་ཐང་རྒེད་འོག་གི་མི་སེར་འདི་ཚུ་གྲམ་ཕུ་ཁྲོམ་དང་གཞན་མི་ས་གོ་ནང་ལས་ཕར་རྒྱུན་འགྲུལ་འཐབ་པའི་སྐབས་ལུ་སྣུམ་འཁོར་ལམ་ཨ་ནི་རྐྱངམ་ཅིག་མེན་པར་འབད་ཞིནམ་ལས་གཞན་མི་ས་གོ་ཁག་གསུམ་དེ་ཅིག་ནང་ལས་ཕར་ཡང་མཐུད་འགྲུལ་འབད་དེ་འདུག་ཟེར་ཞུ་ནི་ལགས། ཨིན་དེ་ར་འབད་རུང་སྣུམ་འཁོར་ལམ་དེ་ཚུ་ཡང་འཕྲལ་འཕྲལ་ར་སྣུམ་འཁོར་ཆུང་ཀུ་འདི་ཚུ་མ་ཐལ་བའི་གི་དཀའ་ངལ་དེ་སྦེ་འོངམ་མས་ཟེར་དེ་སྦེ་བཤད་ནི་འདུག། ཁོང་ཆ་ཁྱབ་ཀྱིས་སླབ་མིའི་ནང་ལམ་གཞན་ཁ་ལས་འགྱོཝ་ད་དུས་ཚོད་ལོག་ཐབས་སྦེ་འགོརཝ་མ་ཚད་ས་སྣུམ་གྱི་འགྲོ་སོང་ཡང་ཐེབས་ནི་མས་ཟེར་བཤད་ཅི། ཏེ་གླ་འཁོར་དག་པ་ཅིག་གིས་དཀྱིལ་འཁོར་ཐང་དང་དུང་ལ་སྒང་གི་མི་ཚུ་ལམ་བཅོ་ཁ་རྐྱབ་སའི་ས་གནས་ནང་ཚུན་ཚོད་བསྐྱལ་བཞག་སྟེ་དེ་ལས་བརྒལ་ཏེ་འགྱོ་མི་བཏུབ་དོ་ཡོདཔ་ཨིན་མས། ལམ་ཐག་རིང་ས་འགྱོ་རུང་འགྲུལ་པ་ཚུ་གིས་ཨ་རྟག་གི་གླ་འདི་ར་བྱིནམ་མས། དེ་འབདཝ་ལས་ང་བཅས་ཆ་ཁྱབ་འགྲུལ་པ་ཐོབ་སྟེ་འབད་རུང་དུང་ལ་སྒང་ལུ་མ་འགྱོ་བར་གྲམ་ཕུ་ལུ་ར་སྡོདཔ་ཨིན། ད་རེས་གནམ་མེད་ས་མེད་ལཱ་ཁག་འདུག། ཏེ་ཁག་འབག་འདི་གིས་ལཱ་འདི་མགྱོགས་སུ་ཅིག་སྦེ་འབད་ཚུགས་པ་ཅིན་བཀའ་དྲིན་ཆེ་ནི་མས། ད་ཚུ་རྡོ་བཟོ་ཨ་ནི་ར་བཅོས་གནང་ནི་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ཨ་ནི་ཞུ་ནི་ལགས། गाडी अथवा लाम मालिक पला नाल मला रुक। ལམ་གྱི་གནས་སྟངས་ལེགས་ཤོམ་མེདཔ་ལས་དེད་གཡོགཔ་ཚུ་གིས་ཨ་ནི་ས་གོ་ལས་བརྒལ་ཏེ་འགྱོ་མི་བཏུབ་པས། དེ་འབདཝ་ལས་ནོར་གྱི་ཆ་ཚུ་ང་རའི་སྒལ་པར་འབག་འགྱོ་དགོ་པས། དེ་ཚུ་ག་ར་སྟབས་གཅིག་ལུ་འབག་མ་ཚུགསཔ་ལས་ལ་ལུ་ཅིག་ཁྱིམ་ཚང་འབད་སར་བཞག་ཡི། ཁག་འབག་དེ་གི་ལམ་ནང་རྒྱུ་ཆ་ཚུ་དུས་ཚོད་ཁར་ལྷོད་མ་ཚུགསཔ་ལས་བཟོ་སྐྲུན་གྱི་ལཱ་ཚུ་བདུན་ཕྲག་གསུམ་དེ་ཅིག་ཐོགས་ལུས་སོ་ཡི་ཟེར་ཨིནམ་ད་ལཱ་ཚུ་ད་རིས་ལས་འཕྲོ་མཐུད་ནུག། ཏེ་ཁག་འབག་དེ་གི་ལས་འགུལ་དེ་ཟླཝ་བཞི་གི་ཞག་དུས་ཡོད་མི་གི་ནང་འཁོད་འབད་ཚར་འོང་ཟེར་ཨིནམ་ད་ཞག་དུས་དེ་ཤུལ་མའི་ཟླཝ་ནང་ཚངམ་ཨིན་མས། རྩི་རང་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ཡན་ལག་ཡིག་ཚང་ལས་འགོ་དཔོན་ཅིག་གིས་བཤད་མི་ནང་ཁོང་གི་ཁ་ཐུག་ལས་ཁག་འབག་དེ་ལུ་སྣུམ་འཁོར་ཚུ་ཐོགས་ཆགས་མེད་པར་འགྱོ་ཚུགས་ནིའི་དོན་ལུ་ཟུར་ལམ་དེ་བཅོ་ཁ་རྐྱབ་དགོ་པའི་སླབ་ཅི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གཞི་རིམ་ཞབས་ཏོག་གི་ལས་གཡོགཔ་དང་སྤྱིར་བཏང་ཞབས་ཏོག་ལས་གཡོགཔ་ཚུ་གི་ཁག་འབག་གི་གནས་ཡུན་ཡར་སེང་འབད་དེ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱི་གནས་ཡུན་འདི་ལོ་གསུམ་ལས་ལོ་ལྔ་ཚུན་ཚོད་ཡར་སེང་འབད་ནི་ཨིན་མས། ཨིན་རུང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་བཀོད་མི་ནང་པེ་ར་རེ་གུ་ལར་གྱི་དབྱེ་རིམ་ནང་བཙུགས་ནི་གི་ཐད་ཁར་ཐག་མ་བཅད་པར་ཡོད་ཟེར་ཨིན་མས། ཏེ་ད་རེས་རྒྱལ་ཁབ་ནང་གཞི་རིམ་ཞབས་ཏོག་ལས་གཡོགཔ་དང་སྤྱིར་བཏང་ཞབས་ཏོག་ལས་གཡོགཔ་6500་དེ་ཅིག་ཡོདཔ་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལཝ་ད་གཞི་རིམ་ཞབས་ཏོག་ལས་གཡོགཔ་དང་སྤྱིར་བཏང་ཞབས་ཏོག་ལས་གཡོགཔ་ཚུའི་ཁག་འབག་གི་གནས་ཡུན་འདི་གཡོག་བྱིན་མི་ལས་སྡེ་དང་ལས་བྱེདཔ་ཁོང་རའི་བར་ན་ཁ་འཆམ་ཞིནམ་ལས་ལོ་ལྔ་ཚུན་ཚོད་ཡར་སེང་འབད་ཆོག་ཟེར་ཨིན་མས། ད་རེས་གནས་ཡུན་ལོ་ལྔ་གུ་ཡར་སེང་འབད་མི་དང་བསྟུན་ལས་བྱེདཔ་ཚུ་ལུ་དངུལ་ཁང་ཚུ་ལས་སྐྱིན་འགྲུལ་དངུལ་ཀྲམ་འབུམ་ལྔ་ཚུན་ཡང་ཐོབ་ནི་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ལས་འགོ་དཔོན་ཚུ་གིས་སླབ་མི་ནང་གཞི་རིམ་ཞབས་ཏོག་ལས་གཡོགཔ་དང་སྤྱིར་བཏང་ཞབས་ཏོག་ལས་གཡོགཔ་ཚུའི་ཁག་འབག་གི་གནས་ཡུན་འདི་ཡང་ཡར་སེང་འབད་དགོ་པའི་ཞུ་བ་ལྷོད་མི་དེ་ལེགས་ཤོམ་སྦེ་བསྐྱར་ཞིབ་འབད་ཞིནམ་ལས་ཡར་སེང་འབད་ཡི་ཟེར་ཨིན་མས། ཏེ་ལྷན་ཚོགས་དང་འཁྲིལཝ་ད་ན་ཧིང་སྤྱི་ཟླ་བདུན་པའི་ནང་འབྲུག་གི་ཞི་གཡོག་བཅའ་ཡིག་དང་སྒྲིག་གཞི་2023་ཅན་མའི་ནང་ཁག་འབག་གནས་ཡུན་ཡར་སེང་དང་ཁེ་ཕན་དང་ཐོབ་ཐང་དང་འབྲེལ་བའི་དོན་ཚན་གཉིས་འཕྲི་སྣོན་འབད་ཡི་ཟེར་ཨིན་མས། Gopa ne shu time, 2 years contract an chola kam shu ai. ང་བཅས་ཆ་ཁྱབ་ལོ་གཉིས་ཀྱི་ཁག་འབག་གུ་འབདཝ་ལས་སྐྱིན་འགྲུལ་ཡང་མི་ཐོབ་པས། ད་གནས་ཡུན་འདི་ལོ་ལྔ་གུ་སེང་ཡོདཔ་ལས་སྐྱིན་འགྲུལ་ཡང་ཐོབ་ནི་ཨིན་མས། དེ་གིས་ཁྱིམ་བཅོ་ཁ་རྐྱབ་ནི་དང་གཞན་མི་འབད་དགོཔ་བཅའ་དགོཔ་ཚུ་ཡང་འབད་ཚུགས་ནི་ཨིན་མས། ང་ར་གནམ་མེད་ས་མེད་སེམས་དགའ་སྟེ་ཡོད། ཧེ་མ་གནས་ཡུན་ལོ་གཉིས་འབདཝ་ད་དེ་མཇུག་བསྡུ་རན་པའི་སྒང་ལས་འཚབ་འཚུབ་བཏང་སྡོད་དགོ། ལོ་ལྔ་འབད་བའི་སྒང་ལས་དུས་ཚོད་ལེ་ཤ་འདུག་ཟེར་མནོཝ་མས། ཚ་གི་ཨ་ལས་མཁྱེན་ཆོག་མི་ལ་ཨོམ་ནི་ང་ཨེག་པ་ལ་དས་གནམ་མེད་ས་མེད་ཞུ་གནང་ཕན་ནི་ཅ་ཨིན་ཞུ་ལེ་ལགས། ལོན་ཐོབ་པ་ཅིན་འདི་བི་ཛི་ནེསི་ཡང་འབད་ཚུགས་ནི་ཨིན་མས། ག་ཅི་མནོ་བསམ་བཏང་མི་ཡང་འབད་ཚུགས་ནི་ཨིན་མས། ཨ་ཙི་ཧེ་མ་འདི་མི་ཐོབ་པ་ཨིན་ཙུམ་ད་ཐོབ་པ་ཅིན་དགའ་ཡི་ལགས། རྒྱལ་གཞུང་ཞི་གཡོག་ལྷན་ཚོགས་ལས་འགོ་དཔོན་ཚུ་གིས་སླབ་མི་ནང་ལས་བྱེདཔ་ཚུའི་ཁག་འབག་གི་གནས་ཡུན་ཡང་ཡར་སེང་འབད་ནིའི་ཐད་ལུ་ཡང་བསྐྱར་ཞིབ་འབད་དོ་ཟེར་ཨིན་མས། ཏེ་བཙག་འཐུའི་སྐབས་གཞུང་གིས་ཁག་འབག་གི་ལས་བྱེདཔ་ཚུ་པེ་ར་རེ་གུ་ལར་གྱི་དབྱེ་རིམ་ནང་བཙུགས་ནི་སྦེ་ཁས་བླངས་འབད་ཡོདཔ་ཨིན། ད་རུང་པེ་ར་རེ་གུ་ལར་གྱི་དབྱེ་རིམ་ཚུ་ནང་ཚུད་མི་ཁག་འབག་གི་ལས་བྱེདཔ་ག་ར་ལུ་ཁེ་ཕན་དང་ཐོབ་ཐང་ཚུ་སྤྱིར་བཏང་གི་ཞི་གཡོགཔ་ཚུ་བཟུམ་སྦེ་ར་ཐོབ་སྦེ་བཟོ་ནི་གི་ཁས་བླངས་འབད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་ཚུ་གིས་ཡོངས་འབྲེལ་གྱི་ཞབས་ཏོག Unlimited Data Plan ཟེར་མི་མཐུན་རྐྱེན་དེ་གུ་བསམ་འཆར་འདྲཝ་མ་འདྲཝ་སྦེ་བཤད་དོ་ཡོདཔ་ཨིན་མས། གཡོག་བྱིན་མི་དང་ལས་མི་མང་ཤོས་ཀྱིས་ར་ལཱ་འབད་སའི་ས་གོ་ནང་རྐྱེན་བྱུང་པ་ཅིན་དེ་གི་རྒུད་འཐུས་དང་ཉེས་བྱ་ཚུ་གི་སྐོར་ལས་མི་ཤེས་དོ་ཡོདཔ་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གཞི་རིམ་ཞབས་ཏོག་ལས་གཡོགཔ་དང་སྤྱིར་བཏང་ཞབས་ཏོག་ལས་གཡོགཔ་ཚུ་གི་ཁག་འབག་གི་གནས་ཡུན་ཡར་སེང་འབད་དེ་ཡོདཔ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་དང་གཅིག་ཁར་ས་གནས་ཁག་ཚུ་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ནངས་པ་རང་ཟླ་གཉིས་པའི་ཚེས་18་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཚུ་ཉིནམ་ཕྱེད་ཚུན་བཟངམ་ལས་རིམ་གྲོ་འབད་ནི་དང་གོ་གནས་གསརཔ་བསྐོ་ནི་ལེགས་པའི་བསྟུན་གྲོས་འབད་ནི་དེ་ལས་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་བཟང་མས། ཨིན་རུང་ལྷ་གསོལ་གསོལ་ནི་དང་ཤུན་པའི་གི་ལས་སྣ་འབད་ནི་དེ་ལས་བ་དན་ཡོདཔ་ལས་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ཏེ་དེ་ལས་གནངས་ཚེ་རང་ཟླ་2པའི་ཚེས་19གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་གོ་གནས་གསརཔ་བཀོད་ནི་ཡིག་ཚང་རྩིས་སྤྲོད་ལེན་འབད་ནི་རྟེན་འབྲེལ་བརྩི་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་རླུང་འདབ་ཆག་ནི་དང་གཤིན་པོ་གི་ལས་སྣ་འབད་ནི་དེ་ལས་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་དྲོ་པའི་ཆུ་ཚོད་8དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་ལྷ་མོ་རྫིང་ཁ་རྒེད་འོག་ཀོའི་ལོ་ཊ་ལུ་སྤྱི་ཟླ་4པའི་སྤྱི་ཚེས་13ལུ་ཨེཕ་རི་ཀཱན་སུའིན་ཕི་བར་ཐོན་ཡོདཔ་ཨིན་མས། ཏེ་རྒྱལ་ཁབ་ནང་ལུ་ཚུལ་མིན་གྱི་ཐོག་ལས་ཕགཔ་དང་ཕགཔ་གི་ཐོན་སྐྱེད་ཚུ་ནང་འདྲེན་འཐབ་མི་ལེ་ཤ་ཐོན་དོ་ཡོདཔ་ད་ཏེ་ད་ལྟོ་ཚུན་ཚོད་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་དེ་བཟུམ་བྱ་ངན་འབད་ཡོད་མི་ཚུ་ལས་ཉེས་བྱ་དངུལ་ཀྲམ་ས་ཡ་12ལྷགཔ་ཅིག་བཀལ་ཏེ་ཡོདཔ་ཨིན་མས། ཏེ་ནད་གཞི་འདི་ལས་བརྟེན་ཕགཔ་གསོ་སྐྱོང་འཐབ་མི་ཚུ་གི་འཚོ་བའི་གནས་སྟངས་ལུ་གནོད་སྐྱོན་འབྱུང་སྲིད་ནི་ཨིནམ་ལས་རང་སོའི་ཕགཔ་གསོ་སྐྱོང་ཁང་ཚུ་ནང་ལུ་ཉེན་སྲུང་གི་འགན་ཁུར་ཚུ་ཡང་ཕགཔ་གསོ་སྐྱོང་འཐབ་མི་རང་གིས་ར་འབག་དགོ་ཟེར་ཨིནམ་ད་ཏེ་ནད་གཞི་ཐོན་མི་གནད་དོན་གཙོ་བོ་ར་ཕགཔ་གསོ་སྐྱོང་ཁང་ནང་ལུ་གཙང་སྦྲ་མེདཔ་མ་ཚད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་དང་ཡང་ན་ཟ་ཁང་ཚུ་གི་བཞེས་སྒོ་ལྷག་ལུས་བྱིན་མི་ཚུ་ལས་བརྟེན་ཐོན་ཡོདཔ་ཨིན་མས། དེ་འབདཝ་ལས་མི་སེར་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ན་1555དང་1244ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱལ་ཁབ་ནང་ལུ་སྤྱི་ལོ་2025ལོའི་ཐའི་ལེནཌ་གྱི་དུས་སྟོན་འདི་སྤྱི་ཟླ་4པའི་སྤྱི་ཚེས་19དང་20གི་དྲོ་པ་ཆུ་ཚོད་11ལས་ཕྱི་རུ་ཆུ་ཚོད་9ཚུན་ཉིན་གྲངས་གཉིས་ཀྱི་རིང་ལུ་ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་གྱི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། དེ་གི་སྐབས་ལུ་ཐའི་ལེནཌ་གྱི་ལམ་སྲོལ་ལས་རིམ་དང་མུའེ་ཐའི་གི་ལས་རིམ་རང་ལུགས་ཀྱི་ལག་བཟོ་འགྲེམས་སྟོན་དེ་ལས་ཐའི་ལེནཌ་གྱི་བཞེས་སྒོ་འབད་ཐངས་ལས་རིམ་ཚུ་འགོ་འདྲེན་འཐབ་ནི་ཟེར་མས། དེ་མ་ཚད་ཐའི་ལེནཌ་གྱི་བཞེས་སྒོ་ངོ་མ་དང་སྔོ་ཤིང་གི་རིགས་ལས་བཟོ་མི་འཐུང་ཆུ་དེ་ལས་རང་ལུགས་ཀྱི་སྤྲོ་ཟས་བུ་བ་ལོའི་ཟེར་མི་ཚུ་སྤྱོད་ཚུགས་ནི་དང་ཐའི་མ་སཱཇ་ཟེར་ཧུམ་བུར་རྐྱབ་ནི་དེ་ལས་ཅ་ཆས་དང་དྲིན་ཆེན་མ་འདྲཝ་ཚུ་གི་སྐོར་ལས་ཤེས་ཚུགས་ནི་ཨིནམ་ལས་ག་ར་བཅའ་མར་གཏོགས་གནང་ཟེར་མས། འབྲུག་རྒན་ཤོས་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རེ་འདུན་པ་ཚུ་གིས་འབྲུག་རྒན་ཤོས་ཚད་འཛིན་གྱི་རྒན་ཤོས་ཚུ་བཟོ་བཀོད་པར་སྐྲུན་བཀྲམ་སྤེལ་དང་སྐྱེལ་སྤྲོད་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་ https://corporate.bll.bt/ ནང་ལས་ཕབ་ལེན་འབད་ཚུགས་ཟེར་མས། དེ་བཟུམ་སྦེ་ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་གི་སྤྱི་ཚེས་14དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་བདག་སྐྱོང་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་5253་ཀླད་ཀོར་89གི་ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་གཞལམ་སྒང་རྫོང་ཁག་ངང་ལག་རྒེད་འོག་ཨན་དཱ་ལ་གཡུས་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་11ལུ་ཨེཕ་རི་ཀཱན་སུའིན་ཕི་བར་ཐོན་ཡོདཔ་ཨིན་མས། འབྲེལ་ཡོད་མི་སེར་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འབད་མི་རེ་ཐོན་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ན་1555དང་1244ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་5པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་50སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་སྤང་རི་ཟམ་གདོང་འབྲུག་ཕོ་བྲང་སྟེང་རྩིས་གཞུང་མཐོ་རིམ་སློབ་གྲྭ་གི་ནང་དད་ལྡན་མི་སེར་ཡོངས་ཀྱིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མིའི་ཐོག་ལས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བརྟན་བཅོས་སྐུ་རིམ་འབྱུང་བཞིའི་སྤྱི་མདོས་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་དང་བཅས་པའི་གསུང་ཆོག་འདི་རང་ཟླ་གཉིས་པའི་ཚེས་20ལས་གནམ་གང་སྤྱི་ཟླ་བཞི་པའི་སྤྱི་ཚེས་18ལས་27ཚུན་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་200ལྷགཔ་ཅིག་གིས་ཉིན་གྲངས་དགུའི་རིང་གནང་ནི་ཨིནམ་ལས་འདི་ཁར་དད་ཅན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་དེའི་ནང་ལུ་བླུགས་ཞིནམ་ལས་ཐུགས་སྨོན་རེ་བཏབ་གནང་པ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྦེ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་དགོ་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་འདི་ནང་བྱོན་ཚུགས་པ་ཅིན་ལེགས་ཤོམ་འོང་ཟེར་མས། ཁ་གསལ་གྱི་དོན་ལུ་77638388དང་ཡང་ཅིན་17659541དེ་ལས་17422305གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ཅ་ཆས་དང་དེའི་ཡན་ལག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་6དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་0232260000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་ཆགས་འདུག་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་ཨ་ནི་སྦེ་ཆགས་འདུག་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་འདུག་པས་ཟེར། ལགས་སོ། ར་སའི་ཁུངས་གསལ་གྱི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་ཀྱི་ལས་རིམ་འདི་ཨིན་པ་ཅིན་ད་ང་བཅས་ར་གི་རྒྱལ་ཁབ་ནང་ལུ་ད་རེས་དཔལ་འབྱོར་གྱི་གནས་སྟངས་འདི་ཚུ་དང་འཁྲིལ་འབདཝ་ད་གཞུང་གི་འཆར་གཞི་དང་སྲིད་བྱུས་འབད་རུང་ཡང་འདྲ་གཙུག་སྡེ་ཁག་གི་དམིགས་གཏད་འབད་རུང་ཡང་འདྲ་གཙོ་རིམ་ཅིག་ག་ཅི་གུ་བཟུངམ་སྨོ་ཟེར་བ་ཅིན་ལྟ་བཤལ་གོང་འཕེལ་གུ་ཏེ་གཙོ་རིམ་བཟུང་སྟེ་གིས་སྦེ་ཕྱག་ལཱ་གནངམ་ཨིན་པས་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ད་རེས་ང་ར་གི་དོན་ཚན་ཡང་གདམ་ཁ་ཏེ་ལྟ་བཤལ་གྱི་གཙུག་སྡེ་ཚུ་ལྟ་བཤལ་གྱི་ལས་སྡེ་ཚུ་ལྟ་བཤལ་གྱི་གནས་སྟངས་ཚུ་ག་དེ་སྦེ་ར་འགྱོ་དོ་ག་གུ་གཞི་བཟུང་སྟེ་གིས་སྦེ་དྲི་ལན་གྱི་ལས་རིམ་ཅིག་ཕུལ་ནི་སྦེ་ང་ར་གི་སྐུ་མགྲོན་འདི་ཨིན་པ་ཅིན་ལྟ་བཤལ་ལས་ཁུངས་ཀྱི་མདོ་ཆེན་ནང་བཞུགས་ཏེ་གིས་སྦེ་ཡོད་ཟེར། ནཱ་གིས་དུས་ཚོད་བཏོན་ང་བཅས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ལགས། ད་དང་པ་ར་སྤྱི་ཚོགས་བཞི་པ་གི་གཞུང་འདི་དབུ་བརྙེས་སྦེ་ཉིནམ་དང་པའི་ནང་ལས་ར་ཏེ་འཛིན་སྐྱོང་གི་བཀའ་རྒྱ་ཁག་13དེ་ཅིག་གནང་ཡི་ཟེར། ཁག་13གནང་མི་གི་གྲས་ལས་ཁག་གསུམ་འདི་ཏེ་ལྟ་བཤལ་གོང་འཕེལ་གུ་དམིགས་གཏད་བསྐྱེད་དེ་གིས་སྦེ་གནང་ཡི་ཟེར། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལུ་ཁག་གཉིས་གནང་སྟེ་གིས་སྦེ་འདུག་ཟེར། ཁག་གཅིག་འདི་ཨིན་པ་ཅིན་དང་ལེན་འཆར་གཞི་ཅིག་ག་དེ་སྦེ་འབད་ནི་ཨིན་ན་ཅིག། དེ་དང་འབྲེལ་ཏེ་གིས་སྦེ་ས་མཚམས་ཁྲོམ་ཁ་ལས་ཕར་ལྟ་བཤལ་གྱི་གནས་སྟངས་ཅིག་ག་དེ་སྦེ་ལེགས་བཅོས་འབད་ན་ཅིག། དེ་དང་རིགས་འགྲེ་སྟེ་གིས་སྦེ་ར་ཕྱི་འབྲེལ་དང་ཕྱིར་ཚོང་ལྷན་ཁག་ལུ་ཨིན་པ་ཅིན་གཞུང་འབྲེལ་གྱི་གཞུང་ཕྱིའི་སྐུ་ཚབ་ཀྱི་ཡིག་ཚང་དང་གཞུང་ཚབ་ཡིག་ཚང་ཚུ་བརྒྱུད་དེ་གིས་སྦེ་དེ་ཚུ་དང་མཉམ་འབྲེལ་འབད་དེ་གིས་སྦེ་དེ་ཚུ་ག་དེ་སྦེ་རྒྱ་སྐྱེད་བཏང་ན་གོང་འཕེལ་ག་དེ་སྦེ་ཐལ་ནི་ཨིན་ན་གུ་གཞི་བཟུང་སྟེ་གིས་སྦེ་བཀའ་རྒྱ་གནང་མི་དེ་ཚུ་ཏེ་ད་རེས་གནང་སྦེ་ལོ་ཡང་ལྷག་སོ་ཡི་ཟེར། ཨིན་ད་ལུ་བཀའ་རྒྱ་གནང་མི་ལས་བརྟེན་ཏེ་གིས་སྦེ་ལྟ་བཤལ་གོང་འཕེལ་ནང་ལུ་ལྷན་ཐབས་ཅིག་ག་དེ་སྦེ་ར་བྱུང་སྟེ་ཡོད་ག་གི་ཏེ་གྲུབ་འབྲས་ཅིག་ག་ར་གིས་རེ་བ་རེ་ཆེ་བསྐྱེདཔ་ཨིན་པས་ཟེར། དེ་ཅིག་ཕན་རླབས་ཅིག་ག་ཅི་ར་བྱུང་སྟེ་གིས་སྦེ་ཡོད་ག་ཟེར། དང་པ་ར་ང་བཅས་འབྲུག་ལྟ་བཤལ་ལས་ཁུངས་ཀྱི་ཁ་ཐུག་ལས་འབྲུག་རྒྱང་བསྒྲགས་ལས་འཛིན་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི། ཏེ་ང་བཅས་ང་གིས་འབད་དེ་ར་འབད་རུང་དེ་བཟུམ་མའི་གོ་སྐབས་གནང་མི་ལུ་ལོག་ཅི་ལེགས་ཅི་ར་ཏེ་ལེགས་ཤོམ་ཨིན་པས་ཟེར་ཞུ་སྟེ་ར་ཡོད་ཞུ་ནི། ད་ང་བཅས་ནཱ་རྒྱང་བསྒྲགས་ལུ་འོང་སྦེ་དེ་བཟུམ་ལྟ་བཤལ་གྱི་སྐོར་ལས་ལས་རིམ་གྱི་སྐོར་ལས་ནཱ་ལུ་གསུང་གྲོས་གནངམ་ད་ལུ་ད་མི་མང་གིས་མཁྱེན་ཚུགས་པས་ལགས། ལྟ་བཤལ་གྱི་སྐོར་ལས་ཏེ་གནམ་མེད་ས་མེད་གོ་སྐབས་ལེགས་ཤོམ་ཅིག་ཨིན་པས་ཟེར་ཞུ་ནི། ཏེ་ཧེ་མ་ར་ང་བཅས་གཞུང་གི་བཀའ་རྒྱ་གསུམ་བཀའ་རྒྱ་13ཡོད་མི་ནང་ལས་བཀའ་རྒྱ་གསུམ་འདི་ལྟ་བཤལ་ལུ་ཨིན་པས། ཏེ་གནམ་མེད་ས་མེད་གོ་སྐབས་སྦོམ་ཨིན་པས་ཟེར་ཞུ་ནི། ང་བཅས་ལྟ་བཤལ་ལས་ཁུངས་ཀྱི་ཁ་ཐུག་ལས་འབད་བ་ཅིན་ཏེ་ལྷན་ཁག་ལས་ཁ་ཐུག་ལས་འབད་དེ་ར་ཏེ་གོ་སྐབས་སྦོམ་ཨིན་པས་ཟེར་ཞུ་ནི། དེ་ནང་ལུ་ངོ་མ་ར་ད་ང་བཅས་ལུ་གཞུང་གི་བཀའ་རྒྱ་གཅིག་འདི་ལོ་གཅིག་ལུ་ལྟ་བཤལ་གྱངས་ཁ་འབད་བ་ཅིན་འབུམ་གསུམ་དེ་ཅིག་འབག་འོང་སྦེ་ཏེ་བཀའ་རྒྱ་གཅིག་འདི་ཡོད་ཞུ་ནི། ཏེ་ད་དང་ཞག་རོགས་མི་རྗེ་བློན་ཆེན་དང་ང་བཅས་ར་བློན་པོ་གིས་གསུང་ནི་འདུག། དེ་ནང་ལུ་སང་ཕོད་འབད་བ་ཅིན་ང་བཅས་ཀྱིས་འབུམ་གསུམ་དེ་བསྐྱེད་ཚུགས་ཟེར། ང་བཅས་ཀྱི་རེ་བ་འདི་བསྐྱེད་ཚུགས་པ་ཅིན་འབད་ཚུགས་པ་ཅིན་དེ་ཅིག་ར་རྩ་འགེངས་ནི་ཟེར་ཞུ་ནི་ལགས། ཏེ་སང་ཕོད་འདི་ག་དེ་དྲག་དྲག་ང་བཅས་རྩ་འགེངས་འོང་ལགས། ཏེ་དེ་ང་བཅས་ར་ལས་ཁུངས་ཀྱི་ཁ་ཐུག་ལས་ཡང་དེ་གཙོ་བཏོན་དགོཔ་འདི་གནམ་མེད་ས་མེད་ཁག་ཆེ་ལགས། དེ་ང་བཅས་ཀྱིས་འབུམ་གསུམ་དེ་ཅིག་ནང་བསྐྱེད་ཚུགས་པ་ཅིན་འདི་ང་བཅས་ཀྱི་ཧོ་ཊེལ་ཟེར་ཟ་ཁང་ཉལ་ཁང་ དེ་ལས་དེ་ནང་ལུ་ལམ་སྟོན་པ་གའིཌ་ཌ་རའི་ཝར་ཡོད། དེ་ལས་གཡུས་ཁྲོམ་དང་དེ་གི་དེ་རུ་གྲོང་གསེབ་དང་མི་སེར་མང་ལུ་ཕན་ཐོགས་པས་ལགས། ལྟ་བཤལ་ལེགས་ཤོམ་གནང་འོང་ཚུ་བསྐྱེད་ཚུགས་པ་ཅིན་དེ་འབད་ནི་དེ་གིས་ང་བཅས་ལས་ཁུངས་ཀྱིས་དེ་ལུ་གནམ་མེད་ས་མེད་ཤུགས་བཏོན་ཞུ་ནི། ཏེ་ཨ་ནི་བསྐྱེད་ཐབས་ཀྱི་དོན་ལས་ང་བཅས་ག་ཅི་འབད་ཡི་ཟེར་བ་ཅིན་བཀའ་རྒྱ་ཅིག་འདི་དེ་ནང་ལུ་30000བསྐྱེད་དགོཔ་འདི་ཨེཀ་ཤཱན་པ་ལཱན་བཟོ་དགོ་ཟེར་འཆར་གཞི་ཅིག་བཟོ་དགོ་ཟེར་དེ་བཀའ་གནང་འཆར་གཞི་བཟོ་སྦེ་ང་བཅས་གཞུང་ལུ་ཕུལ། དེ་ནང་ལུ་འཆར་གཞི་ནང་ལུ་དབྱེ་བ་མ་འདྲཝ་སྦེ་ང་བཅས་ཁག་ཆེ་འདི་ཡོད་ཞུ་ནི། དེ་ནང་ལུ་སྲིད་བྱུས་འབད་བ་ཅིན་དེ་ག་ཅི་ག་དེ་སྦེ་བསྒྱུར་བཅོས་འབད་དགོ་ཅི་ག་ཅི་འབད་དགོ་ག། དེ་ལས་ཚོང་འབྲེལ་གྱི་ལཱ་མར་ཀེ་ཊིང་འབད་བ་ཅིན་ག་ཅི་ར་འབད་དགོ་ག། དེ་ནང་ལུ་ད་རུང་ལྟ་བཤལ་ནཱ་ལས་ཕར་འོངམ་ད་ལུ་སིམ་ལེསི་ཟེར་སྟབས་བདེ་ཏོག་ཏོ་བཟོ་ནི་གི་དོན་ལས་ག་ཅི་ར་འབད་དགོ་ག། ཁག་བཞི་ལྔ་དེ་ཅིག་ང་བཅས་དེ་ནང་ཚུད་དེ་ཡོད་ཞུ་ནི། དེ་ནང་ལུ་བལྟ་སྟེ་གིས་སྦེ་ང་བཅས་ལ་ལུ་ཅིག་ཧ་ལམ་འབད་ཚར་ཡི་ཞུ་ནི། ད་ཚོང་འབྲེལ་ནང་ཤུགས་བསྐྱེད་དགོཔ་འདི་གནམ་མེད་ས་མེད་ཁག་ཆེ་ཞུ་ནི་ལགས། ད་ང་བཅས་མ་པ་འབྲུག་རྒྱལ་ཁབ་འདི་ལྟ་བཤལ་གྱི་དོན་ལས་ཡོངས་གྲགས་ཅན་ཅིག་སྦེ་དེ་ནང་ལུ་གི་རིན་ཟེར་རི་ཇེ་ནེ་རེ་ཊིབ་ཟེར་ཡུན་བརྟན་གྱི་ཏེ་གནོད་པ་ཉུང་ཤོས་ཅིག་སྦེ་ཏེ་ལྟ་བཤལ་ལས་བརྟེན་ཏེ་གིས་སྦེ་ང་བཅས་ར་གི་ལམ་ལུགས་ཟེར་འབད་དེ་ར་འབད་རུང་རང་བཞིན་གནས་སྟངས་འབད་རུང་ལེགས་ཤོམ་བཟོ་མི་གི་རྒྱལ་ཁབ་ཅིག་ཡོངས་གྲགས་དེ་སྦེ་འགྱོ་ནི་འགྱོ་སྟེ་ཡོདཔ་འདི་ཡོདཔ་ལས་བརྟེན་ཏེ་གིས་སྦེ་ང་པ་ད་ལྟོ་ཡོངས་གྲགས་འགྱོ་སྟེ་འདུག། ཨིན་དེ་འབད་དེ་ར་འབད་རུང་ཏེ་ད་ལྟོ་ང་བཅས་གྱངས་ཁ་མངམ་ནང་བསྐྱེད་དགོ་ནི་དེ་གིས་ཏེ་ཚོང་འབྲེལ་འབད་དགོཔ་འདི་གནམ་མེད་ས་མེད་ཁག་ཆེ། ད་ལྟོ་ཨ་ནེམ་ཅིག་སྦེ་ཞུ་གེ། ཨ་ནི་ཧེ་མ་གི་འདི་ཨ་ནི་ཨིན་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་ཅི་ཨ་ནི་གཞུང་གི་དམིགས་ཡུལ་ར་འབད་རུང་གཞུང་གི་དམིགས་གཏད་ར་འབད་རུང་ལྟ་བཤལ་གྱི་གྱངས་ཁ་འདི་30000གུ་བསྐྱེད་ནི་འདི་ཨིན་པས་ཟེར། ཨིནམ་ད་ལུ་ལོགས་ཅིག་ཁ་ལས་ལྟ་བཤལ་འོང་དགོ་ན་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་ཡང་བལྟ་དགོ་པས་ལགས། མ་གཞི་ནཱ་ལས་གསུང་དོ་བཟུམ་སྦེ་ཨིན་པས། ང་བཅས་ར་རྒྱལ་ཁབ་འདི་ལམ་སྲོལ་ལེགས་ཤོམ་སྦེ་བདག་འཛིན་འབད་མི་གི་མིང་གཏམ་རང་བཞིན་གནས་སྟངས་བདག་འཛིན་འབད་མི་གི་མིང་གཏམ་འདི་ཚུ་སྦོམ་སྦེ་ཡོད་དེ་ར་འབད་རུང་ཏེ་རྒྱལ་ཁབ་ནང་ལུ་གཞི་རྟེན་མཐུན་རྐྱེན་ཞན་མི་ཚུ་གིས་མནོ་བསམ་ཡང་བཏང་དགོ་པས། གནད་དོན་ཞན་མི་ཚུ་གིས་མནོ་བསམ་ཡང་བཏང་། ལྟ་བཤལ་གྱི་གནས་སྟངས་ཞན་མི་ཚུ་ཡང་མནོ་བསམ་བཏང་འབདཝ་ད་30000གུ་འདི་བསྐྱེད་ཚུགསཔ་ཅིག་ག་དེ་སྦེ་འོང་ག་ཟེར་གྱི་མནོ་བསམ་རེ་བཏང་མས་ཟེར། དེ་ཅིག་ ང་བཅས་ཀྱིས་འབད་བ་ཅིན་འདི་དུས་ཅི་འབད་མ་ཚུགས་ན་གཙང་ཕུད་དེ་འབད་ཚུགས་ཟེར་མནོཝ་མས་ལགས། འདི་བསྐྱེད་དགོཔ་ར་འདུག་ལགས། ཏེ་ལྟ་བཤལ་གྱི་གྱངས་ཁ་འདི་ཡར་སེང་དགོཔ་ར་འདུག། ང་བཅས་ཀྱིས་ད་ཅི་ཞུ་སོང་མི་ཟ་ཁང་དང་དེ་ལས་ལམ་སྟོན་པ་འདི་ཚུ་ལ་ལུ་ཅིག་ལཱ་གཡོག་མེད་པར་སྡོད་ནུག། ཏེ་ཧོ་ཊེལ་འདི་ཚུ་ལགས། ད་ཟ་ཁང་དང་ཉལ་ཁང་འདི་ཚུ་རུང་བུ་ལོན་སྤྲོད་དགོ་པས། ལོན་འདི་ཚུ་འདུག། སོ་ཨ་ནི་འབདཝ་ད་ལུ་30000འདི་བསྐྱེད་ར་བསྐྱེད་དགོ་པས་ཞུ་ནི་ལགས། ད་ཨ་ནི་ང་བཅས་ཁ་ཐུག་ལས་འབད་བ་ཅིན་འདི་བསྐྱེད་དགོཔ་འདུག་ཟེར་ཞུ་ནི། དེ་ནང་ལུ་ད་ལྟོ་ཅིག་ཨ་ནི་སྦེ་གཟིགས་དགོ་ནི་མས་པ་ལགས། ང་བཅས་ཀྱིས་ད་30000ནང་ལུ་བསྐྱེད་ཚུགས་པས་ག་ཟེར་བ་ཅིན་ང་བཅས་རྩ་འགེངས་ཏེ་ར་བསྐྱེད་དགོ་པས་ཟེར་ཞུ་ནི་ལགས། དེ་ལས་ནཱ་30000འདི་ནཱ་འོང་ཞིནམ་ལས་ང་བཅས་ཀྱིས་ནཱ་ལུ་སྟབས་བདེཝ་མ་བདེཝ་ག་དེ་སྦེ་འདུག་ག་ཟེར་དེ་ཡང་ལ་ལུ་ཅིག་གིས་དྲི་བ་དེ་སྦེ་བཀོདཔ་ཨིན་པས། ཏེ་ང་བཅས་ཀྱིས་དེ་སྦེ་ཐོ་བལྟཝ་ད་ལུ་ད་ཧོ་ཊེལ་གྱི་གྱངས་ཁ་ག་དེ་ཅིག་འདུག་ག། ལམ་སྟོན་པ་གི་གྱངས་ཁ་ག་དེ་ཅིག་འདུག་ག། ད་ག་རི་ཧ་ཡ་རིང་ག་རི་ང་བཅས་ཀྱི་རླུང་འཁོར་ཧ་ཡར་ནང་བྱིན་མི་གི་གྱངས་ཁ་ག་དེ་ཅིག། ཨ་ནི་བལྟཝ་ད་ཏེ་ང་བཅས་30000འདི་ནཱ་བསྐྱེད་ད་པ་ཅིན་འདི་དེ་ལུ་གནོད་པ་འདི་གནམ་མེད་ས་མེད་ཅིག་འོང་ར་མི་འོང་ནི་མས་ལགས། ཏེ་ཕན་པ་ར་འོང་ནི་མས་པ། དེ་འབད་ནི་དེ་གིས་ང་བཅས་30000འདི་བསྐྱེད་དགོཔ་ར་འདུག་ཟེར་ཞུ་ནི་ཨིན། ལགས། ད་བསྐྱེད་དགོཔ་འདུག་ཟེར་མི་འདི་ཏེ་ག་ར་གིས་ངོས་ལེན་འདུག་ཟེར། ག་ཅི་སྨོ་ཟེར་བ་ཅིན་ལྟ་བཤལ་ལས་བརྟེན་ད་ཅི་ནཱ་ལས་གསུངས་ཏེ་ལགས། མི་སྡེ་ཐེམ་ཐད་ཁར་ལས་ཕར་གཙུག་སྡེ་ཐེམ་ཐད་ཁར་ལས་ཕར་ཕན་ཐོགས་ཡོད་ནི་དེ་གིས་ཏེ་ལྟ་བཤལ་འདི་དང་དཔལ་འབྱོར་ལུ་སྦོམ་སྦེ་ཕན་ཐོགས་པའི་ཁར་ཕན་ཐོགས་གཞན་ཁ་གཞན་ལས་ཡོད་ནི་དེ་གིས་ཏེ་ལྟ་བཤལ་འདི་ཁག་ཆེ་ར་ཆེ་ཟེར། དེ་འབདཝ་ད་བསྐྱེད་ཚུགས་པའི་གི་འོས་འབབ་ཅིག་ཡོད་ག་ཟེར། ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་ཅིག་མཇལ་འབདཝ་ད། འདི་དྲི་བ་གནམ་མེད་ས་མེད་ལེགས་ཤོམ་ཨིན་པས་ལགས། ང་བཅས་ལྟ་བཤལ་ལས་ཁུངས་འབད་དེ་ར་འབད་རུང་ལྷན་ཁག་ལས་འབད་དེ་ར་འབད་རུང་ད་ག་དེ་སྦེ་ནཱ་ལུ་བསྐྱེད་ཚུགས་ཞུ་ནི་ལགས། ཏེ་འོས་འབབ་ཅིག་ཡོད་ཞུ་ནི། ད་འོས་འབབ་འདི་ག་དེ་སྦེ་བཟོཝ་སྨོ་ཟེར་བ་ཅིན་ང་བཅས་ཀྱིས་ད་འབྲུག་རྒྱལ་ཁབ་འདི་སྤྲོ་བ་ཆེ་ཏོག་ཏོ་གི་རྒྱལ་ཁབ་ཅིག་བཟོ་དགོ་ནི་མས་པ་ལགས། ཧེ་མ་ལས་ར་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མི་དབང་མངའ་བདག་རིན་པོ་ཆེ་གིས་སྦེ་ད་ལྟོ་མི་དབང་མངའ་བདག་རིན་པོ་ཆེ་གིས་འབད་དེ་གིས་སྦེ་ང་བཅས་ལུ་འདི་ལྟ་བཤལ་གྱི་སྲིད་བྱུས་ལམ་ལུགས་ལེགས་ཤོམ་ཅིག་གནང་བཞག། དེ་ལས་ད་ལྟོ་དགེ་ལེགས་ཕུག་གི་ཁྲོམ་འདི་གི་སྐོར་ལས་གནམ་མེད་ས་མེད་དར་ཁྱབ་འགྱོ། དེ་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་སྐོར་ལས་དར་ཁྱབ་འགྱོ། ང་བཅས་རང་བཞིན་གནས་སྟངས་ལུ་གཙོ་བཏོན་མི་གི་རྒྱལ་ཁབ་ཅིག་ཨིནམ་སྦེ་དེ་སྦེ་ཡོངས་གྲགས་འགྱོ་ནི་དེ་གིས་ཁོང་སྤྲོ་བ་ལེན་མི་ལེ་ཤ་འདུག་ལགས། ད་དེ་ལུ་བརྟེན་ཏེ་གིས་སྦེ་ང་བཅས་ཀྱི་ལྟ་བཤལ་གྱི་ལས་ཁུངས་དང་འབད་རུང་ལྷན་ཁག་ལས་འབད་རུང་ག་དེ་ཅིག་འབད་དགོཔ་འདུག་ཟེར་བ་ཅིན་ང་བཅས་འབྲུག་རྒྱལ་ཁབ་འདི་སྤྲོ་བ་ཆེ་ཏོག་ཏོ་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་ར། ཏེ་དེ་ནང་ལུ་ང་བཅས་ག་ཅི་འབད་དོ་ཟེར་བ་ཅིན་མཉམ་འབྲེལ་གྱི་ཐོག་ལས་ལགས། ང་བཅས་སྒེར་གྱི་ནང་བཅའ་མར་གཏོགས་མི་དང་དེ་ལས་ལས་སྡེ་དང་ལས་ཁུངས་སོ་སོ་ནང་ལུ་གཅིག་ཁར་སྦེ་ལཱ་འབད་དགོཔ་གནམ་མེད་ས་མེད་ཁག་ཆེ་ལགས། ཁོང་དང་མཉམ་འབྲེལ་གྱི་ཐོག་ལས་ང་བཅས་ཀྱི་རྒྱལ་ཁབ་འདི་སྤྲོ་བ་ཆེ་ཏོག་ཏོ་ག་དེ་སྦེ་ཨེ་ཊེརེག་ཊིབ་ག་དེ་སྦེ་བཟོ་དོ་ཟེར་བ་ཅིན་ད་རྫོང་ཁག་རེ་རེ་ལུ་ང་བཅས་ཀྱི་ཨིང་སྐད་ནང་འབད་བ་ཅིན་སི་ཊར་ཨེ་ཊེརེག་ཤཱན་ཟེར། ད་དེ་ནང་ལུ་ང་བཅས་ཀྱི་སྤ་རོ་རྫོང་ཁག་བཟུམ་འབད་བ་ཅིན་འདི་མནོ་བསམ་བཏངམ་ད་ར་སྤ་རོ་ཟེར་བ་ཅིན་སྟག་ཚང་བཟུམ་ཅིག་སྦེ་མགར་ས་འབདན་ཡང་ཅིན་ཚ་ཆུ་ཡང་ཅིན་རོ་ཡལ་ཧའི་ལེནཌ་ཕེསི་ཊི་ཝལ་བཟུམ་སྦེ་ཟེར་བཟུམ་གྱི་རྫོང་ཁག་རེ་རེ་ལུ་རེ་རེ་བཟོ་བཞག། དེ་ལས་ཟླཝ་རེ་རེ་ལུ་ལོ་གཅིག་ལུ་ཟླཝ་12འབདཝ་ད་ཟླཝ་རེ་རེ་ལུ་སི་ཊར་ཨེ་ཊེརེག་ཤཱན་རེ་རེ་བཟོ་ད་པ་ཅིན་དེ་བཟུམ་སྦེ་གི་ང་བཅས་ཨེ་ཊེརེག་ཊིབ་བྷུ་ཊཱན་འདི་འོང་དགོ་མནོ་ཚུལ་བཟོ་ད་པ་ཅིན་ད་ཕྱི་གླིངཔ་འདི་ཚུ་ཝའི་ང་འབྲུག་རྒྱལ་ཁབ་ལུ་འགྱོ་བ་ཅིན་ད་ཟླཝ་དང་པ་ལུ་འགྱོ་བ་ཅིན་ཨ་ནཱ་ལུ་ཨ་ནི་གི་དོན་ལུ་འགྱོ་དགོ་ནི་མས། ཟླ་ནང་འབད་བ་ཅིན་ང་ཨ་ནི་སྦེ་འགྱོ་དགོ་ནི་མས་ཟེར། ད་ཨ་ནི་བཟུམ་གྱི་བཟོ་ད་པ་ཅིན་ད་རང་བཞིན་གྱིས་ར་ལགས། ཐིམ་ཕུག་འབད་བ་ཅིན་ཨ་ནི་ཅིག་འདུག། སྤ་རོ་ཨ་ནི་སྦེ་འདུག། བསམ་གཟར་འབད་བ་ཅིན་ཨ་ནི་སྦེ་འདུག། སོ་ཅིག་ང་བཅས་ཀྱིས་ཨ་ནི་སྦེ་འཆར་གཞི་ཨ་ནི་སྦེ་བརྩམ་དོ་ཞུ་ནི་ཨིན། ལགས། ད་ཅི་མ་འོངས་པའི་ནང་ལུ་ང་བཅས་རྒྱལ་ཁབ་ཀྱིས་དམིགས་གཏད་ག་ཅི་བསྐྱེདཔ་སྨོ་ཟེར་བ་ཅིན་ང་བཅས་ར་གི་རྒྱལ་ཁབ་ར་ལྟ་བཤལ་གྱི་ལྟེ་བ་ཅིག་སྦེ་བཟོ་ནི་ཟེར། ལྟ་བཤལ་འོང་མི་གི་རྒྱལ་ཁབ་ཅིག་སྦེ་ཡོངས་གྲགས་ཐོན་དགོ་ནི་མས་པ་ལགས། ད་ཡོངས་གྲགས་ཐོན་དགོ་ན་ང་བཅས་ར་གི་རྒྱལ་ཁབ་ནང་ལུ་ལྟ་བཤལ་འོང་ནི་གི་གོ་སྐབས་དང་ས་གོ་འདི་ཚུ་བལྟ་དགོ་པས་ཟེར། མ་གཞི་ནཱ་ལས་འཆར་གཞི་གི་རིམ་པ་དང་ལས་རིམ་འདྲ་མ་འདྲཝ་ལེ་ཤ་ཅིག་ར་གསུངས་ཏེ་ར་ཨིན་རུང་དམིགས་བསལ་གྱི་ལྟ་བཤལ་འོང་མི་གི་རྒྱལ་ཁབ་ཅིག་སྦེ་བཟོ་དགོ་ན་དམིགས་བསལ་གྱི་ལས་རིམ་ལེ་ཤ་བཟོ་དགོ་པས་ཟེར། ད་ལྟོ་ང་བཅས་ར་གི་རྒྱལ་ཁབ་ནང་ཡོངས་གྲགས་འདི་གཅིག་འདི་མཐའ་འཁོར་ར་ཨིན་པས་ཟེར། གཅིག་འདི་ཆོས་དང་ལམ་སྲོལ་ལས་བརྟེན་ཏེ་གིས་སྦེ་གནས་རྩ་ཅན་འདི་ཚུ། དེ་ལས་ད་ལྟོ་ནཱ་ལས་རིམ་པ་དག་པ་ཅིག་སྒྲིག་སྟེ་གིས་སྦེ་གསུངས་གནང་ཡི་ལགས། ལས་རིམ་ཁག་དག་པ་ཅིག། ཨ་ནི་ཚུ་གུ་སྦེ་མནོ་བསམ་བཏང་པ་ཅིན་ཏེ་ལས་རིམ་དེམ་ཅིག་གིས་འདི་ལྟ་བཤལ་གྱི་ལྟེ་བ་སྦེ་ག་དེ་སྦེ་བཟོ་ཚུགས་ག་ཟེར་གྱི་མནོ་བསམ་རེ་ཡང་བཏངམ་ཨིན་པས་ཟེར། ཨ་ནི་འབདཝ་ད་མ་འོངས་པའི་ནང་ལུ་ང་བཅས་ར་གི་རྒྱལ་ཁབ་འདི་ལྟ་བཤལ་གྱི་དོན་ལུ་ཡོངས་གྲགས་ཅན་གྱི་རྒྱལ་ཁབ་ལྟ་བཤལ་གྱི་ལྟེ་བ་ཅིག་སྦེ་བཟོ་དགོ་ན་ནཱ་ལས་ཕར་དུས་ཚོད་དང་བསྟུན་ཏེ་སྦེ་གི་འགྱུར་བ་ག་ཅི་ར་འོང་དགོཔ་སྦེ་གཟིགསཔ་མས་ག་ཟེར། ལགས། འདི་ཨ་ནི་ཡང་དེ་གནམ་མེད་ས་མེད་དྲི་བ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་ཨིན་ལགས། ད་མི་མང་གིས་མཁྱེན་དགོཔ་འདི་ག་ཅི་འདུག་ཟེར་བ་ཅིན་ལྟ་བཤལ་གྱི་ལྟེ་བ་ཟེར་ང་བཅས་ཀྱི་ཡོངས་གྲགས་ཐོན་མི་འདི་ད་ཐད་ཐད་ཁར་གོ་བ་འདི་སོ་སོ་སྦེ་ལེན་ནི་འདུག་པ་ལགས་ཁོང་གིས། ད་ནཱ་གིས་གསུངས་དོ་བཟུམ་སྦེ་ཡང་ཅིན་ལས་རིམ་འདི་ལྟ་བཤལ་གྱི་ནང་ལུ་ཉམས་མྱོང་ལེན་ནི་གི་ལས་རིམ་འདི་ཚུ་འདི་བལྟ་བ་ཅིན་འདི་ཚེས་བཅུ་ལུ་རང་བཞིན་གནས་སྟངས་རྐྱངམ་ཅིག་སྦེ་མཐོང་ཡི། ཏེ་དེ་ལུ་བརྟེན་ཏེ་གིས་སྦེ་ང་བཅས་ཀྱི་ལྟ་བཤལ་གྱི་ལྟེ་བ་འདི་ཡོངས་གྲགས་ཅན་ཅིག་འདི་འགྱོ་མི་ཚུགས་བཟུམ་ཅིག་སྦེ་མི་མང་གིས་ཨ་ནི་སྦེ་མཇལ་དོ་མས། ད་ང་བཅས་ཀྱིས་འབད་བ་ཅིན་འདི་འདི་ནང་ལུ་ང་བཅས་ཀྱི་ལྟ་བཤལ་པ་ཚུ་ལུ་ད་དྲི་བ་དྲིས་ལན་འབད་དོ་ལགས། ད་ང་བཅས་འབྲུག་རྒྱལ་ཁབ་ལུ་འོངམ་ད་ལུ་ཁྱོད་ཀྱི་ཉམས་མྱོང་གཙོ་ཅན་འདི་ཉམས་མྱོང་ལེགས་ཤོམ་འདི་ར་ག་ཅི་སྨོ་ཟེར་ང་བཅས་དྲིཝ་ད་ལུ་འབྲུག་པའི་མི་དང་འབྲུག་པའི་མི་གི་ལམ་ལུགས་ཟེར་ཨིན་ཟེར་སླབ་མས་ལགས། དེ་འདི་ཅིག་སྨོ་ལགས། དེ་ཁག་ཆེ་ལགས། སོ་སོ་འདི་ང་བཅས་འབྲུག་རྒྱལ་ཁབ་འདི་ར་གནས་སྟངས་ད་ལྟོ་གི་གནས་སྟངས་འདི་ར་གནམ་མེད་ས་མེད་ལེགས་ཤོམ་འདུག་ཟེར། སྐྱིད་ཏོང་ཏོ་དགའ་ཏོང་ཏོ། དེ་ལས་དགའ་ཏོག་ཏོ། དེ་ལས་ལ་ལུ་ཅིག་གིས་སླབ་ཨིན་པས། ད་ང་བཅས་ནཱ་འོངམ་ད་ལུ་ད་ནཱ་འོང་ཞིནམ་ལས་ཁོང་ལུ་མི་ཚེ་ལུ་འགྱུར་བཅོས་ཊེན་སི་ཕོར་མེ་ཤཱན་ཅིག་འོང་ནི་འདུག་ཟེར། ད་ཁྱོད་ཀྱིས་གཞན་མི་རྒྱལ་ཁབ་བཟུམ་སྦེ་མ་འདྲཝ་མ་འདྲཝ་སྦེ་བཟོ་དགོཔ་འདི་མིན་འདུག་ཟེར་ཁོང་ཨ་ནི་སླབ་མས། ཨ་ནི་འདི་མཁྱེན་དགོཔ་གནམ་མེད་ས་མེད་ཁག་ཆེ་ལགས། ད་ང་བཅས་ཀྱི་སེ་ལིང་པོའིནཊ་ཟེར་སླབ་མས་ཨིང་ལིཤ་ནང་ལུ་སྨོ་ལགས། ཨ་ནི་བཟུམ་ཨ་ནི་འདི་ང་བཅས་ཨ་ནི་མེན་པ་ལགས། ང་བཅས་ད་ལྟོ་གི་མི་མང་གིས་དེ་འབད་ནི་འདི་གིས་ང་བཅས་ཨ་ནི་ཕེརེནཌསི་ཨོཕ་ཊུ་རི་ཛམ་ཟེར་མི་ལས་རིམ་འདི་གནམ་མེད་ས་མེད་ཁག་ཆེ་ལགས། ཊུ་རི་ཛམ་ཟེརཝ་ད་ལུ་ཕྱི་ལྟ་བཤལ་གྱི་མི་ཁ་ལུ་འདི་ཌི་པཱརཊ་མེནཊ་ཨོཕ་ཊུ་རི་ཛམ་ལྟ་བཤལ་ལས་ཁུངས་ཊུར་གའིཌ་ཟེར་རྐྱངམ་ཅིག་མེན་པ་ལགས། ང་བཅས་ག་ར་བི་བི་ཨེསི་ཨིན་ཏེ་ར་འབད་རུང་པོ་ལིསི་ཨིན་ཏེ་ར་འབད་རུང་ཁྲིམས་འཛིན་འགག་སྡེ་ཨིན་ཏེ་ར་འབད་རུང་གྲོང་གསེབ་ཀྱི་མི་ག་ར་ཁོང་གིས་འབྲུག་རྒྱལ་ཁབ་སྦེ་ཁོང་གིས་ངོས་ལེན་ཨ་ནི་འབདཝ་ད་ལུ་འདི་གནམ་མེད་ས་མེད་གཅིག་ཁར་ང་བཅས་ཀྱིས་ད་མི་གིས་ང་བཅས་ལམ་ལུགས་ལུ་བརྟེན་ཏེ་གིས་སྦེ་ཁོང་ལུ་ཉམས་མྱོང་ལེགས་ཤོམ་ཐོབ་ནི་འདི་གནམ་མེད་ས་མེད་ཨ་ནི་མཁྱེན་དགོཔ་འདི་ཁག་ཆེ་ལགས། ད་འདི་རྐྱངམ་ཅིག་སྦེ་བཞག་པ་ཅིན་བཏུབ་ག་ཟེར་འདི་མི་བཏུབ་པས་ཞུ་ནི་ལགས། ད་ད་རེས་ནངས་པ་སོ་སོ་མ་འདྲཝ་མ་འདྲཝ་སྦེ་འོང་མས་ལགས། ད་ན་གཞོན་འདི་ཚུ་གིས་འབད་བ་ཅིན་འདི་རོགས་མ་འདྲཝ་མ་འདྲཝ་འབད་ནི་འདུག། བང་རྒྱུག་གི་ལས་རིམ་ལོ། སའི་ཀལ་རྩེ་ནི་ལོ། རེཕ་ཊིང་འགྱོ་ནི་ལོ། དེ་ལས་རི་ཤེ་འགྱོ་ནི་ཊེ་ཀིང་སྦེ་འགྱོ་ནི་ལོ། བན་ཇི་ཇམ་པིང་འབད་ནི་ཟེར་གནམ་གྲུ་ལས་མཆོང་ནི་ལོ། དེ་ལས་རོཀ་ཀླའིམ་བིང་ཟེར་བྱག་གུ་ལས་འཛེག་ནི་ཟེར་ཨ་ནི་བཟུམ་ལས་རིམ་ལེ་ཤ་ཁོང་ལུ་ག་ཏེ་གུ་ཏེ་རྒྱལ་ཁབ་ནང་འབད་དེ་ལས་ད་ཅི་འབྲུག་རྒྱལ་ཁབ་ནང་ལུ་གོ་སྐབས་ཡོདཔ་སྦོམ་འདུག་པ་ལགས། ཨ་ནི་བཟུམ་གྱི་ང་བཅས་ཀྱིས་ལས་རིམ་བཟོ་དགོཔ་འདི་ཁག་ཆེ་ལགས། ད་གཙོ་གཙོ་ར་ང་བཅས་ཀྱི་ནཱ་གི་ང་བཅས་ཨེ་སེཊ་ཟེར་སྨོ་ལགས། ང་བཅས་ར་ནཱ་གི་འབྲུག་རྒྱལ་ཁབ་ཀྱི་ལྟ་བཤལ་གྱི་དོན་ལས་ཡོད་མི་འདི་ར་ང་བཅས་མི་འབྲུག་པའི་མི་གི་ལམ་ལུགས་ཟེར་ད་འབྲུག་པའི་མི་གི་འབད་བཞག་བཅའ་བཞག་འབད་དེ་ར་འབད་རུང་ག་ཅི་ཨ་ནི་མེན་པ་ལགས། ཨ་ནི་ལུ་བརྟེན་ཏེ་གིས་ཁོང་གིས་པ་འབྲུག་པའི་མི་འདི་ང་བཅས་ཕར་འགྱོ་བའི་སྒང་ལས་རོགས་གནམ་མེད་ས་མེད་ཡིད་ཁར་འོང་ཏོག་ཏོ་འདུག་ཟེར་ཆ་རོགས་འབད་མི་འདུག་ག་ར་གིས། ཏེ་ག་ཏེ་ཕར་ལས་ཁྲོམ་བཤད་འགྱོ་བ་ཅིན་ཁྱེད་ག་ཏེ་ལས་སྨོ་ཟེར་ག་ཏེ་སྨོ་ཟེར་གནམ་མེད་ས་མེད་སྤྲོ་བ་སྐྱེ་མི་ལེ་ཤ་འདུག། ཨ་ནི་གནམ་མེད་ས་མེད་ལེགས་ཤོམ་འདུག་ཟེར། ཨོ་ཐེན་ཊིག་ཟེར་མི་ཅིག་ཨོ་ཐེན་ཊི་སི་ཊི་ཟེར་མི་ཅིག་ད་དེ་ནང་ལུ་ང་བཅས་ཀྱིས་ད་གནམ་མེད་ས་མེད་འགྱུར་བཅོས་མ་འགྱོ་ཟེར། ཧེ་མ་ལམ་ལུགས་ཟེར་འདི་ཨོ་ཐེན་ཊིག་སྦེ་ར་སྡོད་ནུག། ང་བཅས་ར་གི་འབད་བཞག་བཅའ་བཞག་འབད་དེ་ར་འབད་རུང་སྒོ་འགེངས་ཐངས་འབད་དེ་ར་འབད་རུང་ཁ་ཙ་ང་ཕྱི་གླིངཔ་ཅིག་ཁར་བློ་སླབ་ད་ལུ་ཁོ་གིས་སླབ་དེ་ལགས། ཁྱོད་ཀྱིས་སྒོ་འགེངས་མི་འདི་འདི་གཞན་མི་གིས་ད་ཊའི་སུཊ་སྦེ་ཁོང་ར་གིས་འབད་བ་ཅིན་འདི་ཐད་རི་ཁབ་རྐྱངམ་ཅིག་གྱོན་ཏེ་འདུག་པ་ལགས། ད་ང་བཅས་ནཱ་དེ་སྦེ་མེན་པས། ད་ཁྱོད་ཀྱི་ལམ་ལུགས་ཟེར་འདི་ཨ་ནི་སྦེ་ར་འདུག། ཨ་ནི་འབད་ནི་འདི་ང་བཅས་ལེགས་ཤོམ་མཐོང་མས་ཟེར། ཨ་ནི་འདི་གནམ་མེད་ས་མེད་ནཱ་མི་མང་གིས་མཁྱེན་དགོཔ་འདི་ད་རུང་མཁྱེན་མཁྱེན་མས། ཨ་ནི་འདི་གནམ་མེད་ས་མེད་ལེགས་ཤོམ་ཨིན་པས་ཞུ་ནི་ང་བཅས་འབད་བ་ཅིན། ལགས། ད་ཅི་མ་པ་ད་རེས་དུས་ཚོད་དང་བསྟུན་འབདཝ་ད་དུས་ཚོད་རན་ནུག། ཕྱག་ལཱ་ཡང་གནངམ་མས་ཟེར། ཕྱག་ལཱ་གནངམ་དང་གཅིག་ཁར་སྦེ་ཅིག་འདི་དེ་ཚེ་གཅིག་ཁར་ད་ནཱ་ལས་ཕར་ལོ་ངོ་9་10་དེ་ཅིག་གི་ནང་འཁོད་ནང་ལྟ་བཤལ་གྱི་འཆར་གཞི་ཨེམ་ཅིག་སྒོ་འབྱེད་གནང་ཡི་ཟེར། གསར་བཏོན་གནང་ཡི་ཟེར། ད་ཨ་ནི་འབདཝ་ད་ད་ལྟོ་ཚུན་ཚོད་ང་བཅས་ར་གི་རྒྱལ་ཁབ་ནང་ལུ་མ་པ་ལམ་ལུགས་སྲོལ་ལུ་ཡིད་ཆེས་ངོས་ལེན་ལེགས་ཤོམ་སྦེ་ཐོབ་པ་གིས་མ་ཚད་ལྟ་བཤལ་ཡང་ལེ་ཤ་འོང་དོ། དམིགས་པ་ཡང་སྦོམ་སྦེ་བསྐྱེད་དོ། དམིགས་པ་དང་འཁྲིལ་འཁྲིལ་གྱི་རིམ་པ་ཚུ་ཡང་ཚར་གཅིག་བ་ཚར་གཅིག་གོམ་པ་མདུན་དུ་སྤོ་སྟེ་གི་སྦེ་གོང་འཕེལ་ཐལ་ཡི་གང་འདུག་ཟེར། ཨིན་རུང་ད་ཨ་ནི་འཆར་གཞི་ཨེམ་ཅིག་གསར་བཏོན་འབད་འབདཝ་ད་ལུ་ རེ་བ་རེ་ཆེ་ཅིག་ག་ཅི་བསྐྱེདཔ་སྨོ་ཟེར་བ་ཅིན་ད་ལྟོ་ཚུན་ཚོད་ལྟ་བཤལ་ནང་ལུ་ཡོད་པའི་གི་སྟབས་མ་བདེཝ་ཚུ་ཨ་ནི་འཆར་གཞི་ཨམ་འདི་ལས་བརྟེན་ཏེ་གིས་སྦེ་སེལ་ཚུགས་པའི་གི་གོ་སྐབས་ཅིག་ག་ཅི་འོང་ག་ཟེར་མི་ཅིག་ཨ་ནི་རེ་བ་རེ་ཆེ་བསྐྱེདཔ་ཨིན་པས་ཟེར། གཅིག་འདི་ད་འཆར་གཞི་ཨམ་ཨ་ནི་བཟུམ་ཅིག་མ་བཏུབ་བཏུབ་སྦེ་ཡོངས་སུ་རྫོགསཔ་སྦེ་བཟོ་ཞིནམ་ལས་ལྟ་བཤལ་ལས་བརྟེན་ཏེ་གིས་སྦེ་ཧེ་མ་མེད་པའི་གི་གྲུབ་འབྲས་གསརཔ་ཧེ་མ་མེད་པའི་གི་ལེགས་བསྒྱུར་གཞི་བསྒྱུར་གསརཔ་ཅིག་འདི་ལས་ག་ཅི་འབག་ཚུགས་ག་ཟེར་མི་གིས་ཨ་ནི་སྦེ་རེ་བ་རེ་ཆེ་བསྐྱེདཔ་མས་ཟེར། དེ་ནང་ལུ་འཆར་གཞི་ཨམ་ཡོད་ཚད་ཅིག་ཞུ་དགོ་ཞུ་མས་ཟེར་སྨོ་ལགས། བཅུད་བསྡུ་སུ་ཅིག་སྦེ་དེ་གི་འགྱུར་བ་ཨ་ནི་སྦེ་འབག་ཚུགས་གྲུབ་འབྲས་ཨ་ནི་སྦེ་སྟོན་ཚུགས་ཟེར་མི་ཅིག་ག་ཅི་གསུང་ནི་ཡོད། ལགས་ལགས། བཀའ་དྲིན་ཆེ་ལགས། ད་ད་ཆ་ཨིན་ལགས། འཆར་གཞི་ཨམ་འདི་ང་བཅས་ཀྱིས་ཅིག་བཟོ། ད་འདི་ནང་ལུ་ཅིག་འཆར་གཞི་ཨམ་བཟོ་དགོ་མི་འདི་ད་གཅིག་འདི་ང་བཅས་སེམས་ཁར་བཞག་དགོཔ་འདི་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་གི་ཁྲོམ་འདི་གནམ་ས་སེམས་ཁར་བཞག་དགོཔ་འདི་གནམ་ས་གལ་ཆེ་ཞུ་ནི། ད་འབྲུག་རྒྱལ་ཁབ་འདི་ཧེ་མ་ར་དགེ་ལེགས་ཕུག་ཁྲོམ་འདི་གཞི་བཙུགས་གནང་། དེ་ལས་ང་བཅས་འབྲུག་རྒྱལ་ཁབ་འདི་དགེ་ལེགས་ཕུག་ཁྲོམ་བཟུམ་སྦེ་འགྱོ་དགོ་པ་ཅིན་ང་བཅས་ལས་སྡེ་འདི་ཚུ་ཡང་དེ་བཟུམ་གྱི་འདི་ལུ་དམིགས་ཏེ་གིས་སྦེ་འགྱུར་བཅོས་འགྱོ་དགོ་པས་ལགས། འདི་ལུ་བརྟེན་ཏེ་གིས་སྦེ་ལཱ་འདི་ཚུ་ད་ལྟོ་འབད་མི་འདི་ཚུ་ད་འཚོལ་ཞིབ་ཅིག་འབད་འབད་ལ་ལུ་བཏུབ་མི་འདི་ཚུ་འབད་དེ་ར་ད་མ་བཏུབ་མི་འདི་ཚུ་བཞག། ད་གསརཔ་རིག་པ་གསརཔ་བཏོན་དགོཔ་འདི་ཁག་ཆེ་བས་ལགས། ད་འཆར་གཞི་ཨམ་ལས་བརྟེན་ཏེ་གིས་སྦེ་ང་བཅས་ལྟ་བཤལ་འདི་ད་ག་དེ་སྦེ་འདི་ལུ་ང་བཅས་ཀྱིས་དམིགས་ཏེ་གིས་སྦེ་ལཱ་འབད་དགོ་པས། དེ་གཅིག་འདི་ཨ་ནི་ཞུ་ནི། གཅིག་འདི་ང་བཅས་ད་འདི་ཨ་ནི་ཅིག་ལྟ་ཡི་ལགས། དུས་རབས་21པའི་གི་མདུན་ལམ་ཟེར་སྨོ་ལགས། 21st Economic Roadmap འདི་ལྟ་ཡི། འདི་ནང་ལུ་ལས་སྡེ་གསུམ་ནང་ལས་གཅིག་ལྟ་བཤལ་མས་ལགས། ད་འདི་ནང་ལུ་ཡང་ང་བཅས་སེམས་ཁར་བཞག་དགོཔ་འདི་ཁག་ཆེ། ཏེ་དཔལ་འབྱོར་གྱི་གོང་འཕེལ་གཏང་དགོ་པ་ཅིན་གཅིག་འདི་གཙོ་ཆེན་གཅིག་འདི་ལྟ་བཤལ་སྦེ་ར་འགྱོཝ་མས། སོ་ལྟ་བཤལ་འདི་ལྟ་བཤལ་ཨམ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་འདི་ལམ་འདི་ལེགས་ཤོམ་སྦེ་སྟོན་དགོ་ནི་མས་པ་ལགས། ང་བཅས་ལྟ་བཤལ་ལས་སྡེ་ལུ་ལྟ་བཤལ་བཟོ་གྲྭ་ཁང་ལུ་ལམ་འདི་ལེགས་ཤོམ་ཏེ་ཨ་ནི་ཨིན་ཟེར་ཞུ་ནི། ལྟ་བཤལ་གྱི་འདི་ནང་ལུ་ང་བཅས་ཀྱི་བི་ཞཱན་ཟེར་དམིགས་པ་དང་དམིགས་ཡུལ་འདི་ག་ཅི་ཨིན་ན། ལྟ་བཤལ་ལས་ཁུངས་ལས་སྡེ་ཁང་གི་ཏེ་ང་བཅས་ཀྱི་འདི་ནང་ལུ་ཝེ་ལིའུ་ཟེར་ད་འདི་ནང་ལུ་ཕྱག་ཞུཝ་ད་ལུ་ག་དེ་སྦེ་ཞུ་དགོ་ག། ལས་རིམ་བརྩམ་ད་ལུ་ག་དེ་སྦེ་བརྩམ་དགོ་ག། ད་གཅིག་ལྟ་བཤལ་ཨམ་འདི་བཟོ་དགོ་མི་གཅིག་འདི་ད་ང་བཅས་རྫོང་ཁག་འབད་དེ་ར་འབད་རུང་ལས་སྡེ་སོ་སོ་ལྷན་ཁག་སོ་སོ་ལས་ཁུངས་སོ་སོ་འབད་དེ་ར་འབད་རུང་ཁོང་གིས་ཡང་ལྟ་བཤལ་གྱི་རྒྱབ་སྐྱོར་ལེ་ཤ་འབད་མི་ཡོད་པ་ལགས། འདི་ནང་ལུ་ད་ང་བཅས་འཆར་གཞི་ཨམ་འདི་ཨ་ནི་འཆར་གཞི་ཨམ་འདི་ད་བཟོ་ཚར་ཞིནམ་ལས་ཁོང་གིས་ཡང་འདི་ལག་ལེན་འཐབ་དགོཔ་འདི་ཁག་ཆེ་ལགས། འདི་ལ་ལུ་ཅིག་གིས་རོགས་དང་ཆ་ལས་རོགས་ལག་ལེན་འཐབ་ནི་འགོ་བཙུགས་ཡི་ཟེར་ང་བཅས་ལུ་དེ་སྦེ་གསུངམ་ཨིན་པས། འདི་གནམ་ས་ལེགས་ཤོམ་ཨིན་པས་ལགས། དམིགས་ཡུལ་གཅིག་འདི་ལྟ་བཤལ་ཨམ་ལུ་བརྟེན་ཏེ་གིས་སྦེ་སོ་སོ་དེ་ཚུ་གིས་ལྟ་བཤལ་གྱི་འཆར་གཞི་བཟོཝ་ད་ལུ་ཨ་ནི་ལུ་གཞི་བཞག་སྟེ་གིས་སྦེ་འདི་ལུ་བརྟེན་ཏེ་གིས་སྦེ་འཆར་གཞི་བཟོ་དགོཔ་འདི་ཁག་ཆེ། ང་བཅས་ཀྱི་ལྟ་བཤལ་ཨམ་འདི་ཏེ་ད་ཅི་ཞུ་སོང་མི་ཏེ་དགེ་ལེགས་ཕུག་གི་ཁྲོམ་འདི་གི་དམིགས་ཏེ་གིས་སྦེ་དེ་ལས་དཔལ་འབྱོར་གྱི་ནང་ལུ་དགོཔ་འདི་ག་ཅི་ག། ཏེ་10X་ཨི་ཀོ་ནོ་མི་ཟེར་ད་ལྟོ་གི་འབད་མི་ལས་ཚར་10་སྦེ་མངམ་འབད་དགོ་པས། ང་བཅས་ཀྱིས་མི་འབད་དེ་ར་འབད་རུང་གྲུབ་འབྲས་འབད་དེ་ར་འབད་རུང་ཨ་ནི་བཟུམ་འབད་དགོཔ་ད་ལུ་ད་གནས་སྟངས་ར་སོ་སོ་ཡར་སོ་ཡི་པ་ལགས། ད་ཧེ་མ་གི་ལྟ་བཤལ་གྱིས་འབད་དོ་མི་འདི་ཡང་ལེགས་ཤོམ་ཨིན་པས། ད་ལས་ཕར་འདི་ད་མ་འདྲཝ་སྦེ་འབད་དགོ་ནི་མས། དེ་འབད་ནི་འདི་གིས་འཆར་གཞི་ཨམ་འདི་བཟོ་དགོཔ་འདི་གནམ་ས་ཁག་ཆེ་ལགས། འདི་ལུ་དམིགས་ཏེ་གིས་སྦེ་བཟོ་དགོཔ་ཁག་ཆེ། ཏེ་ཨ་ནི་བཟུམ་འཆར་གཞི་ཨམ་ཅིག་ཡོད་པ་ཅིན་ལྟ་བཤལ་ནང་ལུ་བཅའ་མར་གཏོགས་མི་ལེ་ཤ་ཡོད་ལགས། ད་འཆར་གཞི་ཨམ་ལུ་བརྟེན་ཏེ་ང་བཅས་སླབ་འོང་ལགས། ད་འཆར་གཞི་ཨམ་ཨ་ནི་སྦེ་བཟོ་སྟེ་ཡོད། ཁྱོད་ཀྱིས་ལས་རིམ་ག་དེ་འབད་རུང་འདི་ལུ་གཞི་བཞག་སྟེ་གིས་སྦེ་འདི་ལུ་བརྟེན་ཏེ་གིས་སྦེ་བཟོ་གནང་ཟེར། ད་ཨ་ནི་ཅིག་བཟོ་དགོ་མི་ཨ་ནི་ཞུ་ནི། ལགས། ད་གཅིག་འདི་དུས་རབས་21པའི་དཔལ་འབྱོར་གྱི་མདུན་ལམ་ནང་ལུ་དཔལ་འབྱོར་གོང་འཕེལ་ཐད་ཁར་གཙོ་རིམ་ཅན་གྱི་ལས་སྡེ་ཅིག་འདི་ལྟ་བཤལ་འདི་ར་ཨིན་པས་ཟེར། ཨ་ནི་འབདཝ་ད་ལུ་མ་འོངས་པའི་ནང་ལུ་འདི་ལྟ་བཤལ་གྱི་གཙུག་སྡེ་ཟེར་མི་འདི་གཞན་དང་མ་འདྲཝ་ཅིག་སྦེ་ར་ཐོན་འོང་ཟེར། དེ་ཚེ་ང་བཅས་གྲོས་བསྡུར་གྱི་རིམ་པ་ཚུ་ནང་དེ་སྦེ་ར་བྱུང་ཡི་ལགས། ཨ་ནི་འབདཝ་ད་ཏེ་ནཱ་ལྟ་བཤལ་ནང་ཧེ་མ་ལས་ཕྱག་ལཱ་གནང་མི་ཉམས་མྱོང་ཡོད་མི་ཅིག་ཨིན། ད་རེས་འབད་བ་ཅིན་གཙུག་སྡེ་སྦོམ་ཤོས་ཅིག་གི་ཕྱག་འགན་བཞེས་ཏེ་གིས་སྦེ་མདོ་ཆེན་སྦེ་ཕྱག་ཞུཝ་ཨིན་པས་ཟེར། ཨ་ནི་འབདཝ་ད་དཔལ་འབྱོར་གྱི་དམིགས་ཡུལ་ནང་ལུ་འཆར་གཞི་ནང་ལུ་འབད་ས་ཚུད་ད་སྦེ་རང་གིས་ར་ཕོག་མཐོང་ནི་མས་པ་ལགས། ནཱ་བཟུམ་ཅིག་སྦེ་ཉམས་མྱོང་ཡོདཔ་ལས་བརྟེན་ཏེ་གིས་སྦེ་ནེ་སེན་སི་ར་འདི་འགྱོ་ཚུགས་ག་སྨོ་ཟེར་གྱི་ཐེ་ཚོམ་རེ་མི་ཆགས་པས་ག་ལགས། འཆར་གཞི་གི་རིམ་པ་ཚུ་གཟིགས་འབདཝ་ད། ལགས། ཨ་ནི་དཔལ་འབྱོར་གྱི་དམིགས་ཡུལ་སྒྲུབ་ཐབས་འདི་ད་ཨ་ནི་སྦེ་ཁག་ལེ་ཤ་སྦེ་དབྱེ་བ་ཕྱེ་དགོ་ནི་མས་ལགས། ད་ང་བཅས་ཀྱི་འདི་ནང་ལུ་གཅིག་འདི་ང་བཅས་ཀྱི་ད་ལྟ་བཤལ་གྱི་ཨམ་འདི་ནང་ལུ་དཔལ་འབྱོར་ཅིག་ར་དཔལ་འབྱོར་ནང་ར་གཙོ་བོ་བཏོན་ནི་སྦེ་ཨིན་པས་ལགས། གཅིག་འདི་ད་དེ་ནང་ལུ་ཨ་ནི་མས་ལགས། ང་བཅས་ཀྱི་ཡུན་བརྟན་གྱི་འཐུས་ཡོད་པ་ལགས། ཨེསི་ཊི་ཨེཕ་ཟེར་ཌོ་ལར་100་རེ་མི་རེ་རེ་གིས་100་རེ་ལུ་སྤྲོད་མི་འདི་གི་ད་ཕན་པ་འདི་ག་དེ་འབབ་ཁུངས་འདི་ག་དེ་བྱུང་དོ་ག། དེ་བ་དྲག་སྦེ་ག་ཅི་འདུག་ཟེར་བ་ཅིན་ད་དེ་ནང་ལུ་གནམ་གྲུ་གི་ཤོག་ཅན་གྱི་ཏི་རུ་སྤྲོད་དགོ་པས་སྨོ་ལགས། དེ་ནང་ལུ་འབབ་ཁུངས་འདུག། ཟ་ཁང་ནང་ལུ་དེ་ལས་ག་རི་ཧ་ཡ་རིང་གི་དེ་ལས་ཅ་ལ་ཉོ་དགོ་པས། ཨ་ནི་ག་ར་ཡོངས་བསྡོམས་ཀྱི་ཚུད་ད་འདི་ཏི་རུ་ཧ་ལམ་ཅིག་འདུག་ལགས། ད་ང་བཅས་ཀྱི་ད་ལྟ་བཤལ་ལས་ཁུངས་ཀྱིས་འབད་བ་ཅིན་དེ་ནང་ལུ་དཔལ་འབྱོར་གྱི་གཙོ་ཆེན་སྦེ་ལྟ་བཤལ་གྱི་བཟོ་གྲྭ་ཁང་འདི་ཊུ་རི་ཛམ་ཨིན་ཌསི་ཊི་རི་དཔལ་འབྱོར་གྱི་གཙོ་ཆེན་ཅིག་འབད་ཚུགས་པ་ཅིན་འབད་ཚུགས་ནི་མས་ལགས། ང་བཅས་ཀྱིས་འབད་བ་ཅིན་ད་ལྟ་བཤལ་འདི་ཨ་ནི་མེན་པ་ལགས། ལྟ་བཤལ་རྐྱངམ་ཅིག་སྦེ་མེན་པ་ལགས། ད་ལྟ་བཤལ་བཟོ་ཅི་སོ་ནམ་འབད་དེ་ར་འབད་རུང་ཨ་ནི་ལས་ཁུངས་དང་བཟོ་གྲྭ་ཁང་སོ་སོ་སོ་ག་ར་ཁོང་གིས་གཅིག་ཁར་སྦེ་འཐུས་མས་ལགས། ཨ་ནི་ ད་ཀྲོསི་སེཀ་ཊོ་རལ་འདུག་པ་ལགས། ད་ལྟ་བཤལ་པ་ཅིག་འགྱོ་བ་ཅིན་ད་ག་རི་ནང་འགྱོ་དགོ་པས་སྨོ་ལགས། དེ་ལས་ལམ་སྟོན་པ་དེ་ཡོདཔ་ཅིག་ཨ་ནི་གི་དེ་ལས་ཕན་ཐོགས་པས། དེ་ལམ་བདའ་སྟེ་གི་ཅ་ལ་ཉོ་ད་གི་ཕན་ཐོགས་པས། ཉེ་ཚན་གྱི་བཟའ་ཚང་གི་དེ་ལས་མི་མ་འདྲཝ་མ་འདྲཝ་ཕྱད་ནི་འདུག། ཁ་ཙ་ང་གིས་ད་རུང་སོ་སོ་ཅིག་ལུ་ཅིག་ད་ཅི་ཁ་སླབ་ཅི་ལགས། ཁོ་ར་བེསི་བོལ་ཟེར་ཅིག་རྩེད་ནི་འདུག། ད་ཁོ་གི་སྤྲོ་བ་འདི་ཨ་ནི་མས་ལགས། ནཱ་བེསི་བོལ་ཨིན་མས་ལགས། ཏེ་ཧེ་མ་དང་ཞག་ཀུན་གསལ་ཕོ་བྲང་ལུ་པར་ཅིག་བཏབ་སྦེ་ནཱ་བརྡ་བརྒྱུད་ནང་ཐོན་ཡོད་པ་ལགས། བེསི་བོལ་བྷུ་ཊཱན་ལུ་ཅིག་བཙུགས་འདུག། ཨ་ནི་སྦེ་འདུག་ཟེར། ཏེ་ཁོང་ཕར་US ལུ་འགྱོ་སྟེ་གི་ཨ་ནི་ཅིག་ལས་རིམ་ཅིག་ཐོན་ཡི་ལགས། ད་ཁོ་ཨ་ནི་མི་འཚོལ་སྦེ་འགྱོ་ནུག་ལགས། ད་ཁོ་གིས་ང་ལུ་ག་ཅི་སླབ་མས་ཟེར་བ་ཅིན་ད་ངེ་གི་སྤྲོ་བ་འདི་བེསི་བོལ་ཨིན། ང་ལྟ་བཤལ་པ་སྦེ་འོང་མི། ད་ད་ལས་ཕར་འགྱོ་ཞིནམ་ལས་ནཱ་འབྲུག་པའི་གི་བེསི་བོལ་ཚོགས་པ་གི་བེསི་བོལ་ཚོགས་པ་ལུ་ང་གིས་ཆ་རོགས་འབད་ནི་ཨིན་ཟེར། ད་ཨ་ནི་གི་ད་དཔལ་འབྱོར་གྱི་ཨ་ནི་ལུ་བལྟ་བ་ཅིན་འདི་ཨ་ནཱ་ལུ་ཡང་གནམ་མེད་ས་མེད་ཕན་པ་འདུག་པ་ལགས། ཨ་ནི་བཟུམ་འབད་ནི་ཨ་ནི་བཟུམ་ནང་གོ་སྐབས་ལེ་ཤ་ཡོད་ནི་འདི་གིས་ང་བཅས་ཀྱིས་འབད་བ་ཅིན་འདི་ལྟ་བཤལ་འདི་ད་ལྟོ་ཡང་རོགས་གཙོ་ཅན་སྦེ་གཞུང་གིས་དེ་སྦེ་བཀའ་གནངམ་ཨིན་པས། ང་བཅས་ལུ་འབད་དེ་ར་འབད་རུང་གོ་སྐབས་སྦོམ་ཨིན་ཟེར་ཞུ་ནི་ཨིན་ལགས། ལྟ་བཤལ་ལས་ཁུངས་ལས་འབད་དེ་ར་འབད་རུང་འདི་གོ་སྐབས་གནམ་མེད་ས་མེད་ལེགས་ཤོམ་ཅིག་ཨིན་པས། ད་འདི་ནང་ལུ་ཐད་རི་བ་རི་འབད་རུང་བཀའ་ཨ་ནི་བཟུམ་སྦེ་གནང་དེ་བཟུམ་གྱི་གཙོ་ཅན་གྱི་ལས་རིམ་ཅིག་སྦེ་བཀའ་གནངམ་ད་ལུ་ང་བཅས་ལུ་འདི་གོ་སྐབས་སྦོམ་ཨིན་པས་ལགས། ཨ་ནི་འདི་ལྟ་བཤལ་འདི་གི་ལགས། ལགས། ད་ཅི་འདི་ཧེ་མ་ཡང་ང་ར་གིས་ལྟ་བཤལ་དང་འབྲེལ་བའི་གི་ལས་རིམ་ཁག་མང་རབས་ཅིག་འབྲེལ་བ་འཐབ་འགོ་འདྲེན་འཐབ་སྟེ་གི་སྦེ་ཕུལ་ཡི་ཟེར། ཨ་ནི་གང་ཅི་འདི་ལྟ་བཤལ་ལས་བརྟེན་ཏེ་གི་སྦེ་ཕྱག་ལཱ་གནང་མི་ལེ་ཤ་ཡོདཔ་སྨོ་ལགས། ཟ་ཁང་ཚོགས་པ་འབད་རུང་ཐད་ཀར་འབྲེལ་བ་ཡོད་མི་མས། ལམ་སྟོན་ཚོགས་པ་ལྟ་བཤལ་ལམ་སྟོན་ཚོགས་པ་ཟེར། ལྟ་བཤལ་ལག་ལེན་ཚོགས་པ་ཟེར། ཚོགས་པ་ལེ་ཤ་ཅིག་འབྲེལ་བ་འདུག་པ་ལགས་ལྟ་བཤལ་ནང་ལུ། ནཱ་གིས་འདི་ར་གསུངས་མི་སྦེ་ལྟ་བཤལ་ལེ་ཤ་འོང་པ་ཅིན་ཁོང་ལུ་ཡང་ཐེམ་ཐེ་ཁ་ལས་ཕར་ཕན་ཐོགས་ཟེར། དེ་འབདཝ་ད་ལུ་ཁོང་གིས་སྲིད་བྱུས་ནང་མ་བཏུབ་ཅིག་ར་དེ་ར་སླབ་སྡོད་ནི་ཡོད་ཟེར། ཨིན་རུང་སྐབས་ཅིག་འདི་སྲིད་བྱུས་ཆེམ་ཅིག་མ་འདྲཝ་ལགས། ཨིན་རུང་ཁོང་གི་ལོ་རྒྱུས་ཚུ་ཡང་ཉན་དགོ་པས་སྨོ་ལགས། ཉན་སྦེ་སྦེ་ད་རེས་དུས་ཚོད་དང་བསྟུན་འབདཝ་ད་ད་ཁོང་ལུ་ཡང་ཁེ་གྱོང་བཏུབ་ཅིག་བཟོ་དགོ། སྲིད་བྱུས་ཀྱི་འགྱུར་བ་ཨ་ནི་བཟུམ་ཅིག་དགོ་པས་ཟེར་གཞུང་ལུ་བསྟུན་གྲོས་རེ་ཞུ་ནི་ཡོད་ག་ཟེར། ལགས་ལགས། དེ་དྲི་བ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི། ད་འདི་ང་བཅས་མ་པ་ཨ་ནི་བློ་འདི་ལྟ་བུ་ན་བུ་སླབ་བཟུམ་ཅིག་ར་ཨིན་ལགས་ང་བཅས། ད་ཨ་ནི་ག་ཅི་མཁྱེན་དགོཔ་འདུག་ཟེར་བ་ཅིན་ང་བཅས་ལྟ་བཤལ་འགོ་དང་པ་སྤྱི་ལོ་1971ལུ་འགོ་བཙུགསཔ་ད་ལུ་ད་འབྲུག་རྒྱལ་བཞི་པ་གིས་ང་བཅས་ལུ་གོལ་ཌེན་གིཕཊ་ཟེར་ཡར་ལས་གསོལ་རས་བཟུམ་ཅིག་ར་མས་པ་ལགས། ཧའི་ཝེ་ལིའུ་ལོ་ཝོ་ལིའུམ་ཟེར་མི་འདི་མི་མང་གིས་ག་ཅི་མཁྱེན་དགོཔ་འདུག་ཟེར་བ་ཅིན་ཨིང་སྐད་ནང་ཞུ་བ་ཅིན་རི་ཇེ་ནེ་རེ་ཊིབ་ཟེར་མས་ལགས། ལྟ་བཤལ་ལས་བརྟེན་ཏེ་གིས་སྦེ་ང་བཅས་ཀྱི་འབྲུག་པའི་གི་མི་སེར་མི་གི་ལམ་ལུགས་སྲོལ་ལུ་ལེགས་ཤོམ་ང་བཅས་ར་ལུ་ལེགས་ཤོམ་རང་བཞིན་གནས་སྟངས་ལུ་ལེགས་ཤོམ་རྒྱལ་ཁབ་ལུ་ལེགས་ཤོམ་འགྱོ་ནི་གི་དམིགས་ཏེ་གིས་སྦེ་དེ་སྦེ་རོགས་གསོལ་རས་གནང་ནུག་པ་ལགས། གིཕཊ་ཟེར་གོལ་ཌེན་རི་ཇེ་ནེ་རེ་ཊིབ་ཟེར་ཧའི་ཝེ་ལིའུ་ཟེར་མི་འདི་ལྟ་བཤལ་ལས་བརྟེན་ཏེ་གིས་གནོད་པ་འདི་མ་པ་ལས་མེདཔ་སྦེ་བཟོ་དགོ་པས། ཕན་པ་རྐྱངམ་ཅིག་ཡོདཔ་སྦེ་ལས་འགུལ་གསརཔ་བཟོ་སྟེ་ར་འབད་རུང་ལྟ་བཤལ་གྱི་མ་དངུལ་ལས་བརྟེན་ཏེ་གིས་སྦེ་བཟོ། འབྲུག་རྒྱལ་ཁབ་ལེགས་ཤོམ་ནི་འབྲུག་པའི་གི་མི་ནང་འབྲུག་པའི་མི་སེར་ལུ་ལེགས་ཤོམ་ཕན་ཐོགས་ནི་གི་དོན་ལས་རྐྱངམ་ཅིག་ང་བཅས་ལུ་གནང་ནུག་པ། ཨ་ནི་འདི་མཁྱེན་དགོཔ་འདི་ག་ར་ཁག་ཆེ་ཞུ་ནི། ད་ལྟ་བཤལ་ལས་བརྟེན་ཏེ་གིས་ད་ཨ་ནི་འདི་མ་འགྲུབ་པ་ཅིན་ད་སྲིད་བྱུས་འགྱུར་བཅོས་འགྱོ་དགོ་ལགས། ལྟ་བཤལ་གྱི་སྲིད་བྱུས་ཀྱིས་འབྲུག་རྒྱལ་ཁབ་འདི་ལུ་མ་ཕན་པ་ཅིན་ད་མ་པ་ང་བཅས་ར་གི་ལྟ་བཤལ་གྱི་འདི་ནང་བཅའ་མར་གཏོགས་མི་གི་ད་ཅི་ནཱ་གིས་གསུངས་དོ་བཟུམ་སྦེ་ཨིན་ལགས། ལམ་སྟོན་པ་ལོ་ཧོ་ཊེལ་གྱི་སྨོ་ཟ་ཁང་གི་དེ་ལས་ཉལ་ཁང་གི་དེ་ལས་ལག་ལེན་འཐབ་མི་གི་པ་ལགས་ཨེབ་ཊོ་འདི་ཚུ་ད་གཅིག་གཅིག་རྐྱངམ་ཅིག་ཕན་ཐོགས་པ་མི་བཏུབ་ལགས། འབྲུག་རྒྱལ་ཁབ་ལགས། དང་ཞག་རོགས་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་དུས་ཆེན་ནང་གསུངས་ཡི། Tourism is an invaluable industry for Bhutan ཟེར། ཨ་ནི་འདི་གནམ་མེད་ས་མེད་ཁག་ཆེ་ལགས་ང་བཅས་ལུ། ལྟ་བཤལ་གྱི་སྲིད་བྱུས་འདི་ད་འབྲུག་རྒྱལ་ཁབ་ལུ་མ་ཕན་པར་ད་སྤྱི་ལུ་རྐྱངམ་ཅིག་ཕན་ཐོགས་པ་ཅིན་མི་བཏུབ་པས་པ་ལགས། འབྲུག་རྒྱལ་ཁབ་ལུ་ཕན་དགོ་པས་ལགས། ཧེ་མ་ལས་གཞི་བཙུགསཔ་ད་ར་ང་བཅས་འདི་སྒང་ལུ་སྤྱི་ལོ་1970ལུ་ང་བཅས་འགོ་བཙུགསཔ་ད་ལུ་དཔལ་འབྱོར་གྱི་གོ་སྐབས་གནམ་མེད་ས་མེད་མིན་འདུག་ལགས་ང་བཅས་ལུ། ཏི་རུ་བཟོ་ཐབས་ཀྱི་གོ་སྐབས་གནམ་མེད་ས་མེད་མིན་འདུག་ལགས། འདི་ནང་ལུ་ང་བཅས་ཀྱིས་སྲིད་བྱུས་མེད་པར་སྦེ་ལྟ་བཤལ་ལེ་ཤ་འོང་བཅུག་པ་ཅིན་འདི་ནང་ལུ་ཏི་རུ་ལེ་ཤ་བཟོ་ཚུགས་པས་ལགས། དེ་འབདཝ་ད་མི་དབང་མངའ་བདག་རིན་པོ་ཆེ་གིས་འབྲུག་བཞི་པ་གིས་ག་ཅི་གསུངས་གནང་ནུག་ཟེར་བ་ཅིན་ང་བཅས་ལུ་ད་རེས་བཟུམ་སྦེ་གི་བྷི་རེནཌ་འདི་བཟོ་དགོ་པ་ཅིན་ད་ལྟོ་ང་བཅས་ལུ་ཡོངས་གྲགས་ཅན་སྦེ་ཐོན་སོང་པ་ལགས། རྒྱལ་ཁབ་མ་འཛམ་གླིང་ནང་ལུ། ཨ་ནི་འདི་ག་དེ་སྦེ་འོང་ཡི། ཧེ་མ་ཨ་ནི་སྦེ་གཞི་བཙུགས་ནི་འདི་གིས། ཨ་ནི་འདི་ག་དེ་སྦེ་གཞི་ག་ཅི་སྦེ་གཞི་བཙུགས་ཡི་ཟེར་བ་ཅིན་ང་བཅས་རྒྱལ་ཁབ་ལུ་ཕན་ཐབས་ཀྱི་དོན་ལས་ལྟ་བཤལ་གྱི་འདི་ད་གཙོ་ཅན་ཅིག་ད་འདི་ནང་ལུ་རྒྱལ་ཁབ་ལུ་ཕན་ནི་རྐྱངམ་ཅིག་མེན་པས་ལགས། ང་བཅས་རང་དབང་རང་བཙན་ལུ་ཕན་མས་ཟེར་ཞུ་ནི། ཨིང་སྐད་ནང་འབད་བ་ཅིན་སོཕཊ་པ་ཝར་ཟེར་མས་སྨོ་ལགས། འདི་ནང་ལུ་རང་དབང་རང་བཙན་ཨ་ནི་ལུ་གནམ་མེད་ས་མེད་ཕན་ཐོགས་པས་ལགས། ལྟ་བཤལ་ལས་བརྟེན་ཏེ་གིས་སྦེ་འབྲུག་རྒྱལ་ཁབ་འདི་ཨ་ནི་བཟུམ་ཅིག་ཨིན་ཟེར་དར་ཁྱབ་འགྱོ་སྟེ་འདུག་ལགས། ང་ར་འབད་དེ་ར་འབད་རུང་འགོ་རྒན་སྦེ་རྒྱལ་ཁབ་ག་ཏེ་འགྱོ་རུང་ར་བྷུ་ཊཱན་ཟེར་ཧེ་པི་ནེསི་ཟེར་ཝོན་ཌར་ཕུལ་ཀིང་ཟེར་ཨ་ནི་སྦེ་སླབ་མས་ཁོང་གིས། རྒྱལ་ཁབ་ཀྱི་སྐོར་ལས་ཁོང་གིས་ཨ་ནི་སྦེ་སླབ་མས། ང་བཅས་ར་གི་འབྲུག་རྒྱལ་ཡོངས་དགའ་སྐྱིད་དཔལ་འཛོམས་སྐོར་ལས་སླབ་མས། ལམ་ལུགས་སྲོལ་སྐོར་ལས་སླབ་མས། སོ་ཨ་ནི་འདི་ལྟ་བཤལ་ལས་བརྟེན་ཏེ་གིས་སྦེ་དེ་སྦེ་ལེགས་ཤོམ་ཡར་སོང་ནུག་པ་ལགས། སོ་ཨ་ནི་འབད་ནི་འདི་གིས་མི་མང་གིས་མཁྱེན་དགོཔ་འདི་ང་བཅས་ཀྱིས་མ་པ་ལྟ་བཤལ་ལས་ཁུངས་ཀྱི་ལྟ་བཤལ་ལས་སྡེ་བཟོ་གྲྭ་ཁང་འདི་ལེགས་ཤོམ་བཟོ་ནི་དམིགས་ཡུལ་འདི་འདི་ངོ་མ་འདི་ར་འདི་ཨིན། དེ་འབདཝ་ད་འདི་སྲིད་བྱུས་ལས་བརྟེན་ཏེ་གིས་སྦེ་འབྲུག་རྒྱལ་ཁབ་ལུ་འདི་ཕན་ཐོགས་འདི་གནམ་མེད་ས་མེད་ཁག་ཨ་ནི་དེ་སྦེ་ར་ག་ར་གིས་ཐུགས་ཁར་གནང་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ལགས། སྲིད་བྱུས་བཟངམ་ལས་བརྟེན་ཏེ་གིས་སྦེ་ཕན་ཐོགས་བསམ་གྱིས་མ་ཁྱབ་པའི་འབྱུང་མི་འདི་གུ་ར་གནས་འདི་ལུ་ཕྱག་ལཱ་གནང་དགོ་པས། ནཱ་གིས་འདི་གསོལཝ་བཏབ་ཨིན་པས། བཀའ་དྲིན་ཆེ་ཟེར། ད་རེས་དུས་ཚོད་བཏོན་གནང་བྱོན་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། འབྲུག་བོཊ་རིམ་ལུགས་འདི་ལག་ལེན་འཐབ་ནི་ལུ་བྱོན་པའི་ཁར་འཇོན་ཐབས་ཡོད་མི་རང་གི་གདམ་ཁ་ཅན་གྱི་མི་ངོམ་ལུ་ཚོགས་རྒྱན་བཙུགས་ཏེ་ཁྱད་པར་བཟོ་ཚུགས། ཨར་ཨེམ་ཨེ་གེཊ་ཝེ་ལམ་ལུགས་ལག་ལེན་འཐབ་ཐངས། དང་པ་ར་བཅའ་མར་གཏོགས་མི་ཚུ་གི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནི་དེ་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རིམ་ལུགས་ལག་ལེན་འཐབ་སྟེ་རང་གི་དགའ་བའི་མི་ངོམ་ལུ་རྒྱབ་སྐྱོར་འབད་གེ། བཀའ་དྲིན་ཆེ། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་9ལས་11ཚུན་ཐིམ་ཕུག་ཆུ་ཚོད་འཁོར་ལོའི་ཀ་ཆེན་ས་ཁོངས་ནང་སྦེ་རྒྱལ་ཡོངས་རིག་རྩལ་འགྲན་བསྡུར་ཐེངས་གཉིས་པ་དེ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་www.education.gov.bt ནང་ལུ་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17626694ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རང་ཟླ་གསུམ་པའི་ཚེས་3ལས་7ཚུན་ཀྲོང་གསར་སྟངས་སྲིབ་ཀྱི་རྒེད་འོག་བཀྲ་ཤིས་ཆོས་གླིང་ལྷ་ཁང་ནང་ལུ་སྦེ་སྤྱན་རས་གཟིགས་ཀྱི་སྒྲུབ་ཆེན་མ་ཎི་དུང་སྒྲུབ་དེ་གཞུང་གྲྭ་ཚང་གི་དགེ་ཚུལ་སློབ་དཔོན་སྐུ་བགྲེས་ཀུན་དགའ་དབུ་བཞུགས་ཐོག་ཉིན་གྲངས་ལྔའི་རིང་གནང་ནི་ཨིནམ་ལས་དེ་ཁར་མ་ཎི་བགྱང་ནི་དང་གསོལཝ་གསོལ་ཇ་དྲང་ནི་ཐུགས་འདོད་ཡོད་མི་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཏེ་ཚེས་7ལུ་རིགས་གསུམ་མགོན་པོའི་མཐོང་གྲོལ་མཇལ་ཁ་དང་ཞབས་དྲུང་དག་སྣང་མའི་དབང་གནང་སྟེ་གྲོལ་གནང་ནི་ཨིནམ་ལས་ཁ་གསལ་གྱི་དོན་ལུ་17649743དང་17731973ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་གནམ་གྲུའི་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་28ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་བཅས་ཀྱི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐྱེད་ཆབ་གཙོ་འཛིན་འགོ་དཔོན་ལུ་སྤྱི་ཟླ་བཞི་པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.btགི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo and a very warm welcome to BBS News with me, Tandin Phuntsho. In the headlines, people call for shift in unlimited late night data plan timing. Employers and employees unaware of workplace accident compensation and legal consequences. And RCSC extends ESP GSP contract duration but yet to finalize para-regular status. While unlimited late night data plans offered by the two telecom companies in the country have been there for some time, their benefits and drawbacks remain a highly contested subject. While the Bhutan Infocomm and Media Authority says the benefits outweigh the risks, people are calling for a rethink. In the silent hours of night, when most are asleep, a quiet surge of activity begins. Phone screens light up and apps become active as data flows freely. The unlimited data plans offered from 1 a.m. to 7 a.m. are fueling this midnight awakening. While it is mostly availed by the youth, not everyone is convinced about its benefits. Former Economic Affairs Minister Loknath Sharma recently called on the telecom companies to reconsider these plans, warning of possible long-term impacts on students and young users. So I thought PEMA, Ministry of Education, Ministry of Health, particularly the psychiatric section and all will also come together, take a deep dive into it, try to discuss with the telecom operators and try to see if really this is appropriate and if this is required. Can't we refresh and can't we redesign this plan? That's my whole idea la. The letter highlighted growing issues: disrupted sleep, academic struggles, health risks, and behavioral changes linked to excessive late-night screen time. Meanwhile, in a BBS Facebook poll, which was run for 24 hours from over 24,400 respondents, while 40% of them used the midnight data plans, 16% has not availed them. Among them, a staggering 35% found the plan inconvenient and not beneficial against 9% who thought otherwise. If I just recharge my unlimited during midnight, it's better that way because that way I get to use data as much as I want and I don't have to worry about the depleting, exhaustion of data. So I can download videos, movies, and I can also download documents and books that I need. I think unlimited data is very useful for students because they can download the videos that they want to and they can update their phone without wasting their data. I do stay whole nights scrolling TikToks and downloading the videos that I want to, that I can watch during my free time. This facility is good in one ways and bad also in many ways, you know. I mean, after 1 o'clock, that's the time for children to sleep there. So if the children engage in this kind of activity, they may, you know, after some time, they become dull, you know, by daylight, because you get headache. I use unlimited data only in the weekends, and my parents are okay for me using unlimited data, I use it to watch TikTok and YouTube. As the debate continues, health experts are raising concerns about the potential long-term effects of these plans. Dr. Pooja Suberi, a psychiatrist at the National Referral Hospital, says staying up late disrupts natural sleep cycles. When they're staying late at night, their sleep is disrupted. And it's not something that happens on that day itself. Over time, it becomes a pattern. So the sleep is for the night because, like, if you go into details, it has to be in a dark, quiet environment. Sleeping during the day cannot compensate for sleep during the night. So late night activities for children and adolescents are actually a big no. There should be a rule at home or a situation at home when the child goes to bed at time, gets up at time. She warns of deeper implications too, such as exposure to inappropriate content, vulnerability to online predators, and the development of addictive habits. I think what would be more helpful is if parental control tools or supervision tools are introduced. Like, if you look in the Western world, YouTube, there is YouTube Kids, where the content is very different and specific for children. Facebook, I think there's different Facebook for children, where there's parental supervision so that the child cannot befriend anybody on the internet or join any random groups. So that helps the child still use those media tools, but at the same time be protected. In a written response, regulatory body BICMA said it had assessed the implications of these unlimited data plans before approving proposals from the telecom operators. BICMA added that it will discuss with telecom operators and work on the possibilities of any changes. However, it argues that there are benefits, including reduced internet congestion at night and greater support for late-night workers and students. On the other hand, people who reacted to the BBS poll mostly called for a change in the timing of the plan. While Bhutan Telecom did not comment on the story, TashiCell said that though it can implement awareness campaigns and engage in discussions, it also emphasizes the importance of parental and individual responsibility in monitoring internet usage, especially for children. It added that the current timing was carefully designed to optimize network efficiency and provide affordable internet access. It also said changes to the timing would require a detailed assessment of network congestion, service quality, and feasibility. Amid the debate, while the scheme may be affordable, many say the cost could be more than just financial in the long run. Devika Pradhan for BBS News. The Asian Development Bank projected that the country's economy will grow at 8.5% this year. However, in its outlook report, the bank says the country needs to strengthen its financial sector to achieve this growth. According to the report, currently the country's financial system lacks depth and inclusivity. Limited access to credit, especially for small businesses and rural communities, is holding back broader participation in the economy. The ADB report suggests that right now a lot of potential is being left on the table, especially for small businesses and rural communities. The report highlights risks like concentrated lending and uneven digital banking, which could threaten long-term stability. The ADB says most bank lending is still concentrated in just a few sectors like tourism and housing, areas vulnerable to demand shifts. Meanwhile, credit to other parts of the economy has been slow, with many entrepreneurs highlighting banks' hesitance to support new or unfamiliar ventures. Non-performing loans, or NPLs, have fallen slightly from 11.1% in mid-2022 to 9.5% in mid-2023. However, the report notes that many of these loans remain under deferment, a result of the economic hit Bhutan took during the COVID-19 pandemic. So the report suggests that drop in non-performing loans may not accurately reflect a genuine economic recovery. The report talks about how while Bhutan is making progress in digital banking, it's not reaching everyone equally. According to the Living Standards Survey report, in urban areas, over 75% of people use mobile banking. However, in rural areas, it's less than half that. The gap in ATM access is just as wide. Moreover, ADB's report highlights Bhutan's dependence on hydropower exports and public sector spending as further vulnerabilities. A stronger financial system would give the government more tools to respond to economic shocks, such as inflation or natural disasters. This comes as Bhutan seeks to diversify its economy beyond hydropower and agriculture. The growth is real, but so are the gaps. To support inclusive and sustained growth, the report recommends broadening access to credit, building a robust financial infrastructure, embracing advanced digital financing tools, and diversifying financial ecosystem. With camera person Phub Tashi, Karma Samten Wangda, BBS News. The Labour and Employment Act 2007, which has been in place for more than two decades, mandates employers to compensate their employees for any workplace-related accidents. However, despite clear legal provisions, many employers remain unaware of the legal consequences of non-compliance. The Department of Labour received seven compensation-related complaints from employees last year. Workers' compensation refers to a system where employers are legally obligated to provide benefits to employees who suffer injuries or illnesses arising from their work. According to Regulation on Occupational Health and Safety Welfare 2022, compensation includes medical expenses and compensation if the injury leads to permanent disability or death. གཡོག་སྤྲོད་མི་འདི་གིས་ཏེ་ལཱ་གི་ས་ཁོངས་འདི། If an accident occurs due to an unsafe working environment, compensation is mandatory. Although the Labour and Employment Act 2007 has been in place for nearly two decades, many people still remain unaware of their rights. ཨིན་རུང་ང་བཅས་ར་གི་མི་སེར་ཚུ་གིས་ཧ་གོ་བར་ལཱ་ཁག་འདུག་ཟེར། He added that employers must take responsibility to compensate employees for the loss of earning capacity resulting from workplace injuries or death. The senior labour officer also said that not all workplace accidents are entitled for compensation. The compensation is provided after the eligibility is assessed by labour officers. ཏེ་ལཱ་འབད་བའི་སྐབས་སུ་མཐུན་རྐྱེན་ཤི་རྐྱེན་བྱུང་འགྱོ་ཅི། In a workplace, injuries or accidents can affect an employee's ability to earn a livelihood. If the injured or deceased employee is the primary breadwinner of the family, the employer should take this into account and provide appropriate compensation. གཟུགས་ལུ་མཐུན་རྐྱེན་བྱུངམ་མས་སྨོ་ཤིག་ལགས། སོ་ཨ་ནི་འབདཝ་ད་ལུ་དཔེ་འབད་བ་ཅིན་ལགཔ་ཅིག་བཏོག་འགྱོ་བ། According to the Labour and Employment Act and the Regulation on Occupational Health and Safety Welfare 2022, employers or insurance companies are punishable if they do not report workplace accidents within 24 hours. The penalty for not reporting can range from 90 times the daily national minimum wage for the first offence to 360 times the daily national minimum wage for repeated offences. According to the Labour and Employment Act 2007, failure to compensate is considered an offence of fourth degree felony. The issue resurfaced during the construction safety supervisors training conducted by the Institute of Technology and Professional Learning. Officials also believe that numerous cases go unreported due to workers' lack of awareness about their legal rights and entitlements. The Department of Labour recorded 22 workplace-related accidents last year, of which 17 were injury-related cases and five death cases. The training focused on raising awareness about employees' legal rights to workplace compensation. Participants from the construction sectors, hotel industry, and telecommunications attended the training. As part of the National Occupational Health and Safety Strategy, the department, in collaboration with private training institutes, plans to raise awareness starting at the Gewog and Chiwog levels. For Sangay Chezom and Kinley Bidha, Deki Lhazom for BBS News. Restoration work along the Dunglagang-Kilkhor Thang road in Tsirang is causing inconveniences and disrupting traffic flow. Commuters are urging the contractor to expedite the work. They said that despite closure of the old road, actual construction work has yet to begin. Currently, only the foundation cutting for the project has been completed and a few truckloads of boulders have been delivered to the site. The contractor has constructed a temporary bypass to maintain traffic flow, but commuters say the route becomes nearly impassable for light vehicles due to its steep gradient and loose soil. The road condition worsens further when it rains. The road connects the people of Dunglagang Kilkhor Thang with Damphu town. There is a temporary bypass, but it is inconvenient for us. The stretch is very steep, and as a result, vehicles cannot climb up and descend even when there is light rainfall in the area. This is because the road alignment is too steep. ལམ་ནི་ས་མི་ཨབ་ཅོ་ཐོག་ལ་སར། ལམ་གི་པོ་བོ་ལོག་ཕི་ནི་རོག་ཏེ་བ་ཀི་ལ་ནི་ཕི་དང་ནི་ཙིང་ད་སང་གིན་དི་བ་དབ་ཀི་ལ་ལ། It has been over 1.5 months since the old road was closed for wall construction work, but there are still no laborers and construction materials at the site. As taxi drivers, we have to use this road daily to earn our living. They added that travelling via alternate routes doubles their travel time and increases fuel expenses. A few taxis drop residents of Kilkhotang and Dunglagaon near the construction site, refusing to go beyond the stretch. Passengers are paying only the regular taxi fares even when we take longer detours. This has forced us to stay in Damphu instead of returning to Dunglagaon even if we get passengers. It is very challenging at the moment, and therefore we would be grateful if the contractor could expedite the work. Drivers refuse to cross this stretch due to the bad road condition, so I am carrying animal feed on my back, and I have kept the remaining in my neighbor's house since I cannot carry all at a time. Meanwhile, the contractors said the construction was halted for about 3 weeks due to a delay in sourcing materials. However, works resumed today. The contractor has assured that the project will be completed within the 4-month contract deadline, which ends next month. An official from the Department of Surface Transport's subdivision office in Tsirang said the office has directed the contractor to repair the bypass to ensure smooth and safe rides at all times. For Pema Tshewang in Tsirang, Namgay Dem, BBS News. The Royal Civil Service Commission has extended the contract period of general service personnel and elementary service personnel employees. Their contract period will be extended from 3 up to 5 years. However, the commission said they are yet to finalize on the para-regular status. There are about 6,500 GSP and ESP employees. According to the RCSC, the GSP and ESP's contract extensions may now be granted up to 5 years at a time with the mutual consent of both the agency and the employee. With the 5-year contract term, the employees can now avail themselves of loans of up to 500,000 ngultrum from banks. Officials from RCSC said they extended the ESP and GSP's contract period following a thorough review upon receiving extension request. According to the RCSC, in July last year, they amended two sections of Bhutan Civil Service Rules and Regulations 2023 related to contract extensions and remunerations and benefits. The GSP and ESP employees said that the extension and its finance accessibility would benefit them. Since we were on a 2-year contract, we could not avail ourselves of a loan. But now that it has been extended to 5 years, we are eligible for a larger loan amount, which we can use to renovate our house and take care of other needs. I am really happy about the contract extension. Earlier, I used to feel stressed as the 2-year term came to an end and had to keep renewing it. 5 years feels like a good period to work. If we get a loan, we can start a business and do things we want. Previously, without financial assistance, it was hard on us. The loan will benefit us. Officials from RCSC said that the contract extension for teachers is also under review. During the election period, the current government pledged to change the nature of the employment from contract to para-regular positions. They also promised that all contract employees who are regularized as para-regular employees will have benefits same as other civil servants, such as home ownership and salary raise, allowances and professional development, among others. This is Sonam Yuden for BBS News. A recap of our main stories. People call for shift in unlimited late night data plan timing. Employers and employees unaware of workplace accident compensation and legal consequences. And RCSC extends ESP GSP contract duration but yet to finalize para regular status. And in the weather, mostly cloudy to cloudy weather with light rain is expected over the country during the next 3 days. Thunderstorms and wind gusts are likely over isolated places of the country during this period. That is the news from BBS. All our stories on our website, bbs.bt, and other social media platforms. Thank you for joining us. Goodbye. The Amazing Thai Festival in Bhutan 2025 is coming to Clock Tower Square, Thimphu on April 19 and 20 from 11 a.m. to 9 p.m. Experience 2 full days of Thai cultural performances, Muay Thai shows, traditional craft demonstrations, and Thai cooking showcases. Enjoy authentic Thai food, refreshing herbal drinks, and traditional desserts like bua loi. Try a relaxing Thai massage and explore the Thai market with unique products and souvenirs. Entry is free, everyone is welcome. The Bhutan Lottery Limited invites bids from eligible national and non-national registered printing firms for design, printing, supply, and delivery of paper lottery tickets. Interested eligible bidders may download the tender documents from https://corporate.bll.bt/. Tender documents should be submitted to BLL office within 14th May 2025 before 10:30 a.m. and it will be open on the same day at 11 a.m. For further information, please contact the administrative section, BLL, at 05253089 during office hours. The Ministry of Agriculture and Livestock thereby informs the general public of a confirmed outbreak of African swine fever in Koilatar village under Lhamodzingkha Gewog, Dagana Dzongkhag. The ASF outbreak affecting one farm with 200 pigs was confirmed through RT-PCR test on April 13, 2025. ASF is a highly lethal disease that affects pigs, often causing severe disruptions in the livelihoods of pig farmers. Despite repeated advisories to improve pig farm biosecurity, including enhanced farm management and pig husbandry practices, the ministry has observed that most farms experiencing outbreaks have poor farm biosecurity, inadequate farming practices, and practice of feeding uncooked kitchen waste and food waste from hotels and restaurants to the pigs. Additionally, the ongoing illegal importation of pork and pork products from across the border remains a significant concern. To date, Bhutan Food and Drug Authority, BFDA, has collected ngultrum 12.62 million in fines related to illegal import. The ministry once again requests the general public and hoteliers to refrain from the illegal importation of pork and pork products and to report suspected illegal imports immediately through the toll-free number 1555. Any person found not adhering to this notification shall be firmly dealt in accordance with the relevant laws of the country. The Druk Air Corporation Limited announces vacancies for one Associate Technical Planning Officer. Interested Bhutanese candidates who have the required eligibility criteria may apply to HR and Administrative Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 28th of April 2025 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. The Ministry of Agriculture and Livestock thereby informs the general public of a confirmed outbreak of African swine fever in Andala village, Ngangla Gewog, Zhemgang Dzongkhag. The ASF outbreak affecting one pig farm with 24 pigs belonging to a youth cooperative was confirmed through RT-PCR test on 11th April 2025. General public is requested to report any suspicious pig deaths, both domestic and wild, immediately to the nearest livestock extension center or call 1244 or 1555. The Druk Phodrang Deng College for Astrology, Deling Pari Zamtok, will be conducting annual Kurim, འབྱུང་བའི་སྤྱི་མདོས་མི་ཁ་དགྲ་བཟློག་ཐུན་གསུམ་བདུན་ཟོར་སྤར་ཁ་སྨེ་བ་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ from 18th till 27th of April 2025, corresponding to 20th till 30th day of the second month of the Bhutanese calendar. The 9-day Grand Kurim will be presided over by the Tsogi Lebe Kute Dorji Rinpoche of the Zhung Dratsa, along with over 200 monks from the College for Astrology. In this regard, all devotees from across the nation are cordially invited to come and receive the blessings. For further information, please call 77638388 or 17659541 or 17422305. The Bhutan Broadcasting Service would like to invite sealed quotations from eligible firms for the supply of office equipment and its accessories. Tender documents must be submitted within 6th of May 2025 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. How to vote using RMA Gateway. Let's start with the standard voting process. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway, just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count. Kuzuzangpo and warm welcome. This is Sonam Yuden, host for your today's program. Tourism plays a crucial role in Bhutan's economy. Why? Because it contributes significantly to revenue generation, job creation, and sustainable development. Beyond its economic impact, tourism serves as a platform for cultural exchange, promoting Bhutan's unique heritage and traditions to the world. To gain deeper insights into the tourism sector in our country, today we have Damcho Rinzin, the Director of the Department of Tourism. Thank you so much for joining us, sir. So before I ask you the question, I would like to ask you to introduce yourself first, la. Thank you, Sonam. Firstly, I would like to thank the Bhutan Broadcasting Service for organizing a program like this. BBS is a very, very important partner for tourism, because it helps create awareness about tourism. Just like you began at how important tourism is, it's important for people to understand the importance of tourism, because tourism is everybody's business. Tourism is a strategic national asset, and every Bhutanese is a partner of tourism. So that's why it's important that we have a program like this. My name is Damcho, again, like you mentioned earlier. My name is Damcho, and I am the Director for Department of Tourism. And it's a pleasure to be talking to you today. So let us start with the question now. During the last Meet the Press session, the government announced its aim to have an annual target of 300 tourists arrived in the country by 2026. So do you think that it is possible, considering Bhutan's infrastructure and workforce? And what are some of the measures that are in place to attract more tourists while also ensuring that there is sustainability? Okay. Thank you for the question, Sonam. It's for the department and the ministry, it's a great opportunity that the government has given this ambitious target of 300,000, and which we are trying to achieve by end of next year. For the interest of the industry in Bhutan, the department will always try its best to achieve this number as soon as possible, including this year. But next year, we certainly hope that we'll include 300,000 tourists. This is very important, like you mentioned about economic, employment, and sustainable impacts that it brings. It has much more impact that tourism can bring. It has the soft power. It has the intangible impact that it brings. So it's very important for Bhutan that tourism, it's vibrant. So we will do our best in getting 300,000, and we feel that 300,000 is achievable by next year. And if you are asking me about whether we have enough infrastructure, resources, in terms of hotels, in terms of guides, in terms of transport, in terms of tour operators, we have enough. In fact, we can even do more than 300,000 at the moment. So we are ready. And of course, we all know that Bhutan is a very exciting, beautiful country, and it has not been explored. Most part of Bhutan has not been explored. So there is a huge opportunity, and 300,000 will not be a big number for us. Lastly, I think our viewers would also love to know what are some of the measures or plans. I must firstly acknowledge that our private sector is very important for us. The things that they do, the department must support, and this is one of the key areas of how we can bring in 300,000. So that's very important. Now, in terms of the plans and activities that the department is working on is, I want to share something called the star attraction, or sometimes people refer it as a hero attraction. So we want to have one star attraction for every Dzongkhag, so that when you talk about Dagana, then there'll be one star attraction for Dagana. You can talk about Gasa, one star attraction for Gasa. For example, Gasa, you can say the Gasa Tshochu or the Royal Highland Festival. You can say Paro Taktsang for Paro. So we want to have one star attraction as soon as possible, so that when tourists ask, "What do I do when I go to Samdrup Jongkhar?" then you have a star attraction to start with. Because the challenge just now is it's difficult for people to say, "Oh, what can you do in Samdrup Jongkhar? What can you do in Pema Gatshel? What can you do in Sarpang, Tsirang, Paro, Thimphu?" So we want to just get this into people's mind that these are there across Bhutan to make it more attractive. Similarly, we want to have one star attraction for every month. We want to make Bhutan a year-round destination. Honorable Prime Minister, in numerous occasions, beautifully described how every season is so beautiful. That's why it's important that every Bhutanese puts that in your mind, saying every season is beautiful, because it is beautiful. I like summer, lush green, winter clear skies, golden autumn, flowery spring. You know, we have this. This is on our advantage, and we request everybody to not say Bhutan is a seasonal destination. So we are looking at this star attraction to make Bhutan very attractive. If you make Bhutan an attractive destination, the demand is there. The demand is already there. We are blessed by the golden gift of high value, low volume tourism. This is how it was started in 1974. And at the core of this is regenerative tourism. You know, regenerative. Through tourism, you make the lives of Bhutanese better. Through tourism, you make the economic sector better. Through tourism, you make culture better, environment better. So we have this already a brand evolved out of this high value, low volume tourism, a sustainable brand, high value brand, a country that has legendary monarchs, a country that's championing environment preservation and conservation. So we already have this brand. So the opportunity is huge for us, and we just have to get it right. And we can do it together with the private sector, with the other agency partners, whether it's NGOs, government agencies. So this is doable for us. ལགས་ལགས་ལགས། So on his first day, the Prime Minister issued executive orders and also directives to various ministries. And several directives were also related to tourism. Yes. So what are the current progress of these directives and how far has the work advanced ལགས? Okay. Yes, I think there were three directives for tourism. One was to develop an action plan to achieve 300,000, which we already did and it's being operationalized at the moment. This action plan has about five themes. One is policy related, regulations related. The other one is marketing. Then there is rules. There's seamless services. So and then payment gateways. You know, things things that would really make it easier for a tourist to come and visit Bhutan. So that's already being done. One of the areas that also we were looking at is making sure that, you know, we have easy flow of tourists. So how can a tourist make it easy, how can we make it easier for tourists to find Bhutan online, book services online? When they are here, the payment gateway systems, because we want them to spend more money. So these are all being a part of the action plan, 300,000 action plan is being operationalized at the moment. The other one is to assess the 24 hours ST waiver for the border towns, which also we did it. We looked at different scenarios and maintained status quo. So 24 hours waiver for SDF to staying within the first designated immigration checkpoint. Then also, of course, looking at other areas like spreading tourism in other parts of the country. So it's very much on track in terms of the executive orders being issued to the tourism industry. And I want to reiterate again that it is such a great opportunity for tourism industry that there's so much focus from the government. HPM, the Honorable Prime Minister, is leading himself of tourism. He has been repeatedly saying that tourism is a key industry for, so for the tourism industry, for the department, for the ministry, it is a great opportunity. And it's the perfect opportunity because the country is looking to have GMC. GMC is such an important thing for us. Tourism must align with the vision of GMC, and that is why it's very crucial for us and also a very exciting opportunity for tourism. ལགས་སོ། So to address the long-standing challenges of seasonality, the government last year introduced subsidized airfare for the international tourists, right? Yes. So how has this initiative contributed towards an increase of tourist arrival last winter and this spring ལགས? Okay. This was started December last year, so it's been only 2 months, and the number is, of course, there is positive impact to it, and we are grateful to the government for giving this support, because more numbers, the government may lose a bit by giving us airfare subsidy, but what happens, what is the positive impact when more number of people come here? Then the hotels are benefited, the restaurants are benefited, the handicraft shops are benefited, farmers are benefited, shops are benefited. So there is huge chain of beneficiaries when number comes in. So it's important that through such measures, tourists are made to come and visit Bhutan. So it has a positive impact, which has been 2 months, but we are looking for a very good impact for that. It's good to hear that it is making a positive impact. But the biggest concern that we have right now when it comes to tourism sector is how the tourists and the visitors are more concentrated in western parts of the country, right? Yes. Where a lot of visitors do not necessarily go, and then there is a less tourist flow in the eastern and south region in the country. Yes. So why do you think there has been a little success when it comes to diversifying tourist flow in that area? And what is the department doing to make sure that there is a balanced tourist flow across the country ལགས? Okay, that's also a very important question. I think the accessibility has been a key issue. International tourists could not enter and exit from eastern Bhutan, from Samdrup Jongkhar. We only opened last year. So that will be one of the good important propellers of, you know, tourists going to eastern and also ultimately southern and central Bhutan. At the moment, before that, tourists had to come to Paro, they fly, and sometimes the domestic airfare is interrupted by the weather conditions, as we all know. So they had no option but to drive and come back. Now they can, you know, people have come to, we have an opportunity for people who have come and visited western Bhutan, like Paro, Thimphu, and tell them, "Go to eastern Bhutan. Now you can enter from Samdrup Jongkhar, do the eastern part, central part, and go back from, exit from Samdrup Jongkhar." That is going to be a huge thing. And we'll still continue to have this domestic access. And with Gelephu Airport coming 2029, it's going to be a big game changer, because when you enter Gelephu, it spreads central, western and eastern. So that's going to be a huge game changer. So in preparation to this, the department is working in making these places very attractive. We have a GEF ecotourism project in five dzongkhags, Trashiyangtse, Mongar, Lhuentse, Trashigang and Zhemgang. So especially these four eastern dzongkhag will have all this environmental biodiversity programs. The exciting upcoming Rhododendron Week is gonna happen next month, 3rd to 9th. We have the Black-necked Crane Farewell Festival in Trashiyangtse. We have Khardung La Tragopan races and bird watching sites being developed. So there are numerous activities being initiated, and it wasn't like we didn't initiate something like this in the past, but it didn't happen because the accessibility was a big issue. But now with Samdrup Jongkhar opening and soon Gelephu, of course, you know, huge impact for Bhutan. So that will really address the the spread of tourism. And we have in the department, we are making sure that we work on certain interventions to increase certain percentage of tourists going to other parts of the country. So the extra attraction concept was one, but we also have other activities like the marathons, you know, river rafting, bird watching, textile tours, all being lined up. Some are already taking place. So these will all play an important role of, you know, attracting tourists in other places. One of the last thing I want to mention is the department initiated a local guide certification program for Samdrup Jongkhar, Gelephu, and soon it will be in Trashigang. So these areas will have these local guides who play an important role. Guides play a very important role in the experience of tourists. So we have initiated this in Eastern Bhutan, Southern Bhutan, and of course in Trashigang as well, sorry, part of Eastern Bhutan. So these are all interventions in preparation to spreading tourism across Bhutan. Last ལགས, you mentioned just now about how now you are also initiating the local guide certification, yes, right? So how do you think it will help boost tourism in that area? It will boost, it'll certainly have a positive impact. At the moment, the challenge is the limited number that we had previously. Now it's increasing as we couldn't get a good service provider to go with them. Now with this certification program, they have this exciting group of people who are excited to take tourists around. There's a youth, class 12 passed youth, who are very passionate, who are driven to really showcase their own communities. So this is going to have a good impact in terms of bringing impact to the tourism industry there. Last ལགས. So we are embracing now the digital transformation. The, yes, whole world is embracing it. So how is the department making use of it, where you are enhancing seamless booking and payment systems and, yes, also looking into, you know, using social media and online campaigns to attract more visitors? Yes. We have used social media for a long time now. Our social media team is doing a very great job in terms of putting content from across Bhutan regularly on other parts that are not seen, you know, southern, central, northern, eastern. So we try and focus more on this because now I think Western has had enough attention. So through social media, we're also doing that. Then we developed a tourism app. The first phase is complete. It's called the Tourism Bhutan app. You're welcome to download. And there it has got information. But our goal is we're into second phase, and this is being developed with support from GovTech. The ultimate goal of this app is a one window for tourists that caters to all needs of tourists. So that tourist, once he or she downloads the app, they can transfer their money. It can be used as GoBob, like the Bank of Bhutan GoBob or any other payment. They can transfer their money and use seamlessly when they purchase things like that. Because at the moment, we have still some issues of POS, some tourists not being able to purchase through their international cards or payment mode. So this mobile app is going to be, it can also feature service providers. Tourists can connect, and there will be a lot of things we can do. So we are using that mobile application, and also we are also working with partners like RMA, banks on, and then of course we have this DoMCIIP, Department of Intellectual Properties and Creative and Intellectual Property, who is really looking at creative sector. They're doing a study, of course, on what is the challenges that they have as a service provider, as a sellers in terms of using POS. So we're working with all these stakeholders, and it's good that we have a big ministry that's economic driven, so we can, you know, it's very easy for us to work together. So that is being also worked out because it's important for tourists to have opportunities to buy and make it seamless, as you said, like you said, of purchasing it. So these are all being put in place to make sure that we get the benefit out of tourism and tourists have a seamless stay in Bhutan. Yes, sir. So in the last Meet the Press session, we reporters had the opportunity to interact with the ministers, right? So the Prime Minister mentioned and emphasized that there is a need to change the foreigners' perception of Bhutan being too expensive and unwelcoming to tourists. So how does the department view this statement, and do you think that there is really a need to change the foreigners' perception towards our country? Yes, I agree. There's a need to changing this perception. And I must also add that this works both ways, you know, negative as well as positive. Negative because then it deters people coming to Bhutan. They think that, "Oh, it's so difficult to get to Bhutan, might as well go somewhere else." It's positive because then people, you know, as human beings, we want to do something we can't do. We want to get something that we can't get. So there is this urge that's being put in people, interest that's put in people because it's so difficult to get into Bhutan, because they think that you can't make it to Bhutan, they want to go. You know, there's a brand created. So that way it's positive. But I agree with His Excellency Honorable Prime Minister that there's a lot to be done in terms of creating this awareness, because if they know that Bhutan welcomes responsible, mindful, conscious traveler, and it's not as bad as what they think, then we can have more people looking at Bhutan and planning and visiting Bhutan. So that's why it's important that we create this awareness that, and in all our presentations, in all our engagement, we always have a slide saying that it is easy to come to Bhutan, visa's easy. If you're looking to travel to Bhutan, you get in touch with a tour operator, or you can do your own visa, but you must use the service of a tour operator if you're looking to conduct a tour, or you can book a hotel directly as well. You can get in touch with a guide if you need a guiding services. So these information will have to be communicated to tourists very clearly. This way we are working through our social media, our international partners, our tour operator friends, hoteliers. So this is important that we do a concerted effort, and through a master plan that we just launched on 21st February, coinciding with His Majesty's birthday. So can you tell me a little more about the master plan that was recently launched? Okay. On what are the plans ahead and what's really going to happen? Thank you. So this is the master plan that we launched, and you get a soft copy on our website, bhutan.travel. And we really urge people, especially who have interest in tourism, to have a read, because our master plan, tourism must align with the vision of GMC, Gelephu Mindfulness City, economic, IT, business. We must align, and keeping in mind our high value regenerative. And that's why the subtitle is Leveraging Regenerative Tourism for Comprehensive National Development. So we must align. And that's why it's important that our partners refer this master plan. It's a master plan for tourism industry, and with one vision for tourism industry. So it's very important. And we are very good, we are very happy that it's also aligned with the 21st Economic Roadmap launched on the same day. And tourism is one of the three key sectors. So it also aligns with the five focus areas of the 21st Economic Roadmap. We have four pillars in the master plan. To briefly say, is one of the pillars is how to have a collaborative Bhutan, wholesome Bhutan approach, where everybody works together as one tourism industry. Then we have green and regenerative tourism focus. The other one is making Bhutan a year-round destination. It is a year-round destination. We just have to change the perceptions and narratives of why it has to be convinced as a year-round destination. And then the fourth one is spreading tourism equitably, equally across Bhutan. So that's the focus. So this master plan is very timely, aligned with the vision of GMC, and of course now perfectly fits with the 21st Economic Roadmap, giving the tourism industry and people and agencies who take part in tourism a clear path towards tourism, making sure that they align with high value regenerative tourism that was gifted in 1974 by His Majesty the Great Fourth. ལགས་ལགས། So tourism, it involves various stakeholders like hoteliers, travel agencies, and tour operators, among others. So how does the department make sure that you really communicate with them well and then address their challenge that they face at the ground level? Okay, it's an important question again. Tourism, you know, we say, rightly so, tourism is everybody's business. Every Bhutanese is a partner of tourism. Sometimes we say stakeholder, but we don't want to say stakeholder because as if it has a negative connotation. You know, stake means you have to have some lobbying or interest. So every Bhutanese is a partner of tourism. So it's a huge, beyond tour operators, guides, hoteliers, transport operators, it's beyond that. Every Bhutanese is a partner of tourism, you know. Everybody benefits directly or indirectly. Everybody has a say. Whether you're looking at tourists or not looking at tourists, you have a say because you have your behavior towards tourists, right? So it's important. So how do we communicate? There are a few things, of course, publications is one, but we've initiated something called, we just had this fourth Tashi Delek Zumdu. We call it a Zumdu because online session where we do it every month, and we discuss a topic each, and this is where people can be anywhere in the world, sign up and they ask questions and discuss about tourism. So that's one way of communicating with tourism. One is like what we are doing now through BBS. We work with our media partners, social influencers of communicating through using them, you know, the influencers. We have a fantastic group of national influencers. We wish that we could work more. And then, of course, the other media group. So this is how we communicate. But something that we have initiated, coinciding with the celebration of Druk Thukse, 28 December last year, we started something called the Friends of Tourism program. The whole idea of Friends of Tourism program is we want to communicate to every Bhutanese that you are an important partner of tourism. You have a role. Whether you are employed in tourism or not, you have a role, because everybody has a role. You have benefited directly or indirectly. Indirectly, through STF. STF brings implications to funding, free healthcare, free education, peaceful roads. These are how they are benefited. So it's important. So that's why these are some of the initiatives that we're looking at to communicate to general public about the important role they play. The last question that I have for you is, you already mentioned about the star attraction. Yes. What are the new marketing strategies other than star attraction that you have to attract and then make Bhutan as a top travel destination in the global market? Yes, this is also a very important question. You know, our goal is to make Bhutan a very attractive, exciting destination through star attractions for the month or dzongkhags and working together with other agencies. The other aspect is, how do we get people to Bhutan? So that's very important. So one important is working with the private sector. So we go together events in other countries. We work through programs like that with the social media or collaborative approach. We get them to feature whatever is important in tourism in their websites, brochures. We get them to attend seminars, conduct seminars. So this is one way we do it. The other one is, you know, we organize Bhutan road shows. This is where in international cities and countries that are of interest to us, we invite our private sector, we do a presentation about Bhutan, then we get them to network with people there, the travel industry people, so that they can connect and bring more people here. That is one. The other ones, we work with international public relation agencies and sales representative agencies. Their job is to increase the attractiveness of Bhutan in the source and making sure that tour operators, international tour operators, media, they all promote and send people to Bhutan. So that's another way of working with them. Then we do invite press that are interest to us, like BBC Travel, who Erin Lewis, who wrote an article feature on her being one of the top 25 features. So we work press with influencers, key opinion leaders, who we invite them, and then when they are here, they have a big follower, right? So they think, "Oh, this person that I love, my idol has gone to Bhutan. I want to go to Bhutan," right? So we have marketing, things like that as well. Then we also have, we sign joint marketing activities. We work closely with our airlines because they play an important role. They, you know, explore new routes. They look for fixed departures. They look charter flights. So these are some of the marketing activities that we conduct to make sure that we just can't remain attractive. We just can't say Bhutan is such a beautiful country, come. We must go there and tell them why you must visit Bhutan. So these are some of the things, among others, that the department does together with the private sector and other agencies. Don't forget that we have other government, non-government agencies that help us as partners of tourism, as friends of tourism. So this is how we make sure that it's communicated internationally. And also Bhutanese traveling out is also very important because they assume that you know everything about tourism. So that's why every Bhutanese, we must communicate to them as friends of tourism, that they understand and they make sure that they convince international friends to come to Bhutan. So these are some of the ways of how the department works in creating awareness and marketing Bhutan. Yes, thank you so much, sir, for sharing your insights and expertise today la. We really appreciate your time today. With this, we come to the end of today's program. As Bhutan continues to position itself as a high-value, low-volume destination, remaining and maintaining a steady tourist arrival throughout the year still remains a challenge. With today's program, we learned that addressing these issues through strategic policies and innovative initiatives will surely ensure thriving and resilient tourism sector. Thank you for all the viewers watching from home. Until next time, stay safe and take care. The Amazing Thai Festival in Bhutan 2025 is coming to Clock Tower Square, Thimphu on April 19 and 20 from 11 a.m. to 9 p.m. Experience two full days of Thai cultural performances, Muay Thai shows, traditional craft demonstrations, and Thai cooking showcases. Enjoy authentic Thai food, refreshing herbal drinks, and traditional desserts like bua loi. Try a relaxing Thai massage and explore the Thai market with unique products and souvenirs. Entry is free, everyone is welcome. The Bhutan Lottery Limited invites bids from eligible national and non-national registered printing firms for design, printing, supply, and delivery of paper lottery tickets. Interested eligible bidders may download the tender documents from https://corporate.bll.bt/. Tender documents should be submitted to BLL office within 14th May 2025 before 10:30 a.m. and it will be open on the same day at 11 a.m. For further information, please contact the administrative section, BLL, at 05253089 during office hours. The Ministry of Agriculture and Livestock thereby informs the general public of a confirmed outbreak of African swine fever in Koilatter village under Hamuzinka Gewog, Dagana Dzongkhag. The ASF outbreak affecting one farm with 200 pigs was confirmed through RT-PCR test on April 13, 2025. ASF is a highly lethal disease that affects pigs, often causing severe disruptions in the livelihoods of pig farmers. Despite repeated advisories to improve pig farm biosecurity, including enhanced farm management and pig husbandry practices, the ministry has observed that most farms experiencing outbreaks have poor farm biosecurity, inadequate farming practices, and practice of feeding uncooked kitchen waste and food waste from hotels and restaurants to the pigs. Additionally, the ongoing illegal importation of pork and pork products from across the border remains a significant concern. To date, Bhutan Food and Drug Authority, BFDA, has collected Ngultrum 12.62 million in fines related to illegal import. The ministry once again requests the general public and hoteliers to refrain from the illegal importation of pork and pork products and to report suspected illegal imports immediately through the toll-free number 1555. Any person found not adhering to this notification shall be firmly dealt in accordance with the relevant laws of the country. The Druk Air Corporation Limited announces vacancies for one Associate Technical Planning Officer. Interested Bhutanese candidates who have the required eligibility criteria may apply to HR and Administrative Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 28th of April 2025 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. The Ministry of Agriculture and Livestock therefore informs the general public of a confirmed outbreak of African swine fever in Andala village, Ngangla Gewog, Zhemgang Dzongkhag. The ASF outbreak affecting one pig farm with 24 pigs belonging to a youth cooperative was confirmed through RT-PCR test on 11th April 2025. General public is requested to report any suspicious pig deaths, both domestic and wild, immediately to the nearest livestock extension center or call 1244 or 1555. The Druk Phodrang Deng College for Astrology, Deling Pari Zamtok, will be conducting annual Kurim, འབྱུང་བའི་སྤྱི་མདོས་མི་ཁ་དགྲ་བཟློག་ཐུན་གསུམ་བདུན་ཟོར་སྤར་ཁ་སྨེ་བ་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ from 18th till 27th of April 2025, corresponding to 20th till 30th day of the second month of the Bhutanese calendar. The 9-day Grand Kurim will be presided over by the Tsogi Lebe Kute Dorji Rinpoche of the Zhung Dratsa, along with over 200 monks from the College for Astrology. In this regard, all devotees from across the nation are cordially invited to come and receive the blessings. For further information, please call 77638388 or 17659541 or 17422305. The Bhutan Broadcasting Service would like to invite sealed quotations from eligible firms for the supply of office equipment and its accessories. Tender documents must be submitted within 6th of May 2025 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. How to vote using RMA Gateway. Let's start with the standard voting process. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway, just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count. Kuzuzangpo and a very warm welcome to BBS News with me, Tandin Phuntsho. In the headlines, people call for shift in unlimited late night data plan timing. Employers and employees unaware of workplace accident compensation and legal consequences. And RCSC extends ESP GSP contract duration but yet to finalize para-regular status. While unlimited late night data plans offered by the two telecom companies in the country have been there for some time, their benefits and drawbacks remain a highly contested subject. While the Bhutan Infocomm and Media Authority says the benefits outweigh the risks, people are calling for a rethink. In the silent hours of night, when most are asleep, a quiet surge of activity begins. Phone screens light up and apps become active as data flows freely. The unlimited data plans offered from 1 a.m. to 7 a.m. are fueling this midnight awakening. While it is mostly availed by the youth, not everyone is convinced about its benefits. Former Economic Affairs Minister Loknath Sharma recently called on the telecom companies to reconsider these plans, warning of possible long-term impacts on students and young users. So I thought PEMA, Ministry of Education, Ministry of Health, particularly the psychiatric section and all will also come together, take a deep dive into it, try to discuss with the telecom operators and try to see if really this is appropriate and if this is required. Can't we refresh and can't we redesign this plan? That's my whole idea la. The letter highlighted growing issues: disrupted sleep, academic struggles, health risks, and behavioral changes linked to excessive late-night screen time. Meanwhile, in a BBS Facebook poll, which was run for 24 hours from over 24,400 respondents, while 40% of them used the midnight data plans, 16% has not availed them. Among them, a staggering 35% found the plan inconvenient and not beneficial against 9% who thought otherwise. If I just recharge my unlimited during midnight, it's better that way because that way I get to use data as much as I want and I don't have to worry about the depleting, exhaustion of data. So I can download videos, movies, and I can also download documents and books that I need. I think unlimited data is very useful for students because they can download the videos that they want to and they can update their phone without wasting their data. I do stay whole nights scrolling TikToks and downloading the videos that I want to, that I can watch during my free time. This facility is good in one ways and bad also in many ways, you know. I mean, after 1 o'clock, that's the time for children to sleep there. So if the children engage in this kind of activity, they may, you know, after some time, they become dull, you know, by daylight, because you get headache. I use unlimited data only in the weekends, and my parents are okay for me using unlimited data. I use it to watch TikTok and YouTube. As the debate continues, health experts are raising concerns about the potential long-term effects of these plans. Dr. Pooja Subedi, a psychiatrist at the National Referral Hospital, says staying up late disrupts natural sleep cycles. When they're staying late at night, their sleep is disrupted. And it's not something that happens on that day itself. Over time, it becomes a pattern. So the sleep is for the night because, like, if you go into details, it has to be in a dark, quiet environment. Sleeping during the day cannot compensate for sleep during the night. So late night activities for children and adolescents are actually a big no. There should be a rule at home or a situation at home when the child goes to bed at time, gets up at time. She warns of deeper implications too, such as exposure to inappropriate content, vulnerability to online predators, and the development of addictive habits. I think what would be more helpful is if parental control tools or supervision tools are introduced. Like, if you look in the Western world, YouTube, there is YouTube Kids, where the content is very different and specific for children. Facebook, I think there's different Facebook for children, where there's parental supervision so that the child cannot befriend anybody on the internet or join any random groups. So that helps the child still use those media tools, but at the same time be protected. In a written response, regulatory body BICMA said it had assessed the implications of these unlimited data plans before approving proposals from the telecom operators. BICMA added that it will discuss with telecom operators and work on the possibilities of any changes. However, it argues that there are benefits, including reduced internet congestion at night and greater support for late-night workers and students. On the other hand, people who reacted to the BBS poll mostly called for a change in the timing of the plan. While Bhutan Telecom did not comment on the story, TashiCell said that though it can implement awareness campaigns and engage in discussions, it also emphasizes the importance of parental and individual responsibility in monitoring internet usage, especially for children. It added that the current timing was carefully designed to optimize network efficiency and provide affordable internet access. It also said changes to the timing would require a detailed assessment of network congestion, service quality, and feasibility. Amid the debate, while the scheme may be affordable, many say the cost could be more than just financial in the long run. Devika Pradhan for BBS News. The Asian Development Bank projected that the country's economy will grow at 8.5% this year. However, in its outlook report, the bank says the country needs to strengthen its financial sector to achieve this growth. According to the report, currently the country's financial system lacks depth and inclusivity. Limited access to credit, especially for small businesses and rural communities, is holding back broader participation in the economy. The ADB report suggests that right now a lot of potential is being left on the table, especially for small businesses and rural communities. The report highlights risks like concentrated lending and uneven digital banking, which could threaten long-term stability. The ADB says most bank lending is still concentrated in just a few sectors like tourism and housing, areas vulnerable to demand shifts. Meanwhile, credit to other parts of the economy has been slow, with many entrepreneurs highlighting banks' hesitance to support new or unfamiliar ventures. Non-performing loans or NPLs have fallen slightly from 11.1% in mid-2022 to 9.5% in mid-2023. However, the report notes that many of these loans remain under deferment, a result of the economic hit Bhutan took during the COVID-19 pandemic. So the report suggests that drop in non-performing loans may not accurately reflect a genuine economic recovery. The report talks about how while Bhutan is making progress in digital banking, it's not reaching everyone equally. According to the Living Standards Survey report, in urban areas, over 75% of people use mobile banking. However, in rural areas, it's less than half that. The gap in ATM access is just as wide. Moreover, ADB's report highlights Bhutan's dependence on hydropower exports and public sector spending as further vulnerabilities. A stronger financial system would give the government more tools to respond to economic shocks such as inflation or natural disasters. This comes as Bhutan seeks to diversify its economy beyond hydropower and agriculture. The growth is real, but so are the gaps. To support inclusive and sustained growth, the report recommends broadening access to credit, building a robust financial infrastructure, embracing advanced digital financing tools, and diversifying financial ecosystem. With camera person Phub Tashi, Karma Samten Wangda, BBS News. The Labour and Employment Act 2007, which has been in place for more than two decades, mandates employers to compensate their employees for any workplace-related accidents. However, despite clear legal provisions, many employers remain unaware of the legal consequences of non-compliance. The Department of Labour received seven compensation-related complaints from employees last year. Workers' compensation refers to a system where employers are legally obligated to provide benefits to employees who suffer injuries or illnesses arising from their work. According to Regulation on Occupational Health and Safety Welfare 2022, compensation includes medical expenses and compensation if the injury leads to permanent disability or death. གཡོག་སྤྲོད་མི་འདི་གིས་ཏེ་ལཱ་གི་ས་ཁོངས་འདི། If an accident occurs due to an unsafe working environment, compensation is mandatory. Although the Labour and Employment Act 2007 has been in place for nearly two decades, many people still remain unaware of their rights. ཨིན་རུང་ང་བཅས་ར་གི་མི་སེར་ཚུ་གིས་ཧ་གོ་བར་ལཱ་ཁག་འདུག་ཟེར། He added that employers must take responsibility to compensate employees for the loss of earning capacity resulting from workplace injuries or death. The senior labour officer also said that not all workplace accidents are entitled for compensation. The compensation is provided after the eligibility is assessed by labour officers. ཏེ་ལཱ་འབད་བའི་སྐབས་སུ་མཐུན་རྐྱེན་ཤི་རྐྱེན་བྱུང་འགྱོ། In a workplace, injuries or accidents can affect an employee's ability to earn a livelihood. If the injured or deceased employee is the primary breadwinner of the family, the employer should take this into account and provide appropriate compensation. གཟུགས་ལུ་མཐུན་རྐྱེན་བྱུངམ་སྨོ་ཤིག་ལགས། སོ་ཨ་ནི་འབདཝ་ད་ལུ་དཔེ་འབད་བ་ཅིན་ལགཔ་ཅིག་བཏོག་འགྱོ་བ། According to the Labour and Employment Act and the Regulation on Occupational Health and Safety Welfare 2022, employers or insurance companies are punishable if they do not report workplace accidents within 24 hours. The penalty for not reporting can range from 90 times the daily national minimum wage for the first offence to 360 times the daily national minimum wage for repeated offences. According to the Labour and Employment Act 2007, failure to compensate is considered an offence of fourth degree felony. The issue resurfaced during the Construction Safety Supervisors training conducted by the Institute of Technology and Professional Learning. Officials also believe that numerous cases go unreported due to workers' lack of awareness about their legal rights and entitlements. The Department of Labour recorded 22 workplace-related accidents last year, of which 17 were injury-related cases and five death cases. The training focused on raising awareness about employees' legal rights to workplace compensation. Participants from the construction sectors, hotel industry, and telecommunications attended the training. As part of the National Occupational Health and Safety Strategy, the department, in collaboration with private training institutes, plans to raise awareness starting at the Gewog and Chiwog levels. For Sangay Chezom and Kinley Bidha, Deki Lhazom for BBS News. Restoration work along the Dunglagang-Kilkorthang road in Tsirang is causing inconveniences and disrupting traffic flow. Commuters are urging the contractor to expedite the work. They said that despite closure of the old road, actual construction work has yet to begin. Currently, only the foundation cutting for the project has been completed and a few truckloads of boulders have been delivered to the site. The contractor has constructed a temporary bypass to maintain traffic flow, but commuters say the route becomes nearly impassable for light vehicles due to its steep gradient and loose soil. The road condition worsens further when it rains. The road connects the people of Dunglagang Kilkhorthang with Damphu town. There is a temporary bypass, but it is inconvenient for us. The stretch is very steep, and as a result, vehicles cannot climb up and descend even when there is light rainfall in the area. This is because the road alignment is too steep. It has been over 1.5 months since the old road was closed for wall construction work, but there are still no laborers and construction materials at the site. As taxi drivers, we have to use this road daily to earn our living. They added that travelling via alternate routes doubles their travel time and increases fuel expenses. A few taxis drop residents of Kilkhorthang and Dunglagang near the construction site, refusing to go beyond the stretch. Passengers are paying only the regular taxi fares even when we take longer detours. This has forced us to stay in Damphu instead of returning to Dunglagang even if we get passengers. It is very challenging at the moment, and therefore we would be grateful if the contractor could expedite the work. Drivers refuse to cross this stretch due to the bad road condition, so I am carrying animal feed on my back, and I have kept the remaining in my neighbor's house since I cannot carry all at a time. Meanwhile, the contractors said the construction was halted for about 3 weeks due to a delay in sourcing materials. However, works resumed today. The contractor has assured that the project will be completed within the 4-month contract deadline, which ends next month. An official from the Department of Surface Transport's subdivision office in Tsirang said the office has directed the contractor to repair the bypass to ensure smooth and safe rides at all times. For Pema Tshewang in Tsirang, Namgay Dem, BBS News. The Royal Civil Service Commission has extended the contract period of general service personnel and elementary service personnel employees. Their contract period will be extended from 3 up to 5 years. However, the commission said they are yet to finalize on the para-regular status. There are about 6,500 GSP and ESP employees. According to the RCSC, the GSP and ESP's contract extensions may now be granted up to 5 years at a time with the mutual consent of both the agency and the employee. With the 5-year contract term, the employees can now avail themselves of loans of up to 500,000 ngultrum from banks. Officials from RCSC said they extended the ESP and GSP's contract period following a thorough review upon receiving extension request. According to the RCSC, in July last year, they amended two sections of Bhutan Civil Service Rules and Regulations 2023 related to contract extensions and remunerations and benefits. The GSP and ESP employees said that the extension and its finance accessibility would benefit them. Since we were on a 2-year contract, we could not avail ourselves of a loan. But now that it has been extended to 5 years, we are eligible for a larger loan amount, which we can use to renovate our house and take care of other needs. I am really happy about the contract extension. Earlier, I used to feel stressed as the 2-year term came to an end and had to keep renewing it. 5 years feels like a good period to work. If we get a loan, we can start a business and do things we want. Previously, without financial assistance, it was hard on us. The loan will benefit us. Officials from RCSC said that the contract extension for teachers is also under review. During the election period, the current government pledged to change the nature of the employment from contract to para-regular positions. They also promised that all contract employees who are regularized as para-regular employees will have benefits same as other civil servants, such as home ownership and salary raise, allowances and professional development, among others. This is Sonam Yuden for BBS News. A recap of our main stories. People call for shift in unlimited late night data plan timing. Employers and employees unaware of workplace accident compensation and legal consequences. And RCSC extends ESP GSP contract duration but yet to finalize para regular status. And in the weather, mostly cloudy to cloudy weather with light rain is expected over the country during the next 3 days. Thunderstorms and wind gusts are likely over isolated places of the country during this period. That is the news from BBS. All our stories on our website, bbs.bt, and other social media platforms. Thank you for joining us. Goodbye. The Amazing Thai Festival in Bhutan 2025 is coming to Clock Tower Square, Thimphu on April 19 and 20 from 11 a.m. to 9 p.m. Experience 2 full days of Thai cultural performances, Muay Thai shows, traditional craft demonstrations, and Thai cooking showcases. Enjoy authentic Thai food, refreshing herbal drinks, and traditional desserts like bua loi. Try a relaxing Thai massage and explore the Thai market with unique products and souvenirs. Entry is free, everyone is welcome. The Bhutan Lottery Limited invites bids from eligible national and non-national registered printing firms for design, printing, supply, and delivery of paper lottery tickets. Interested eligible bidders may download the tender documents from https://corporate.bll.bt/. Tender documents should be submitted to BLL office within 14th May 2025 before 10:30 a.m. and it will be open on the same day at 11 a.m. For further information, please contact the administrative section, BLL, at 05253089 during office hours. The Ministry of Agriculture and Livestock thereby informs the general public of a confirmed outbreak of African swine fever in Koilatur village under Hamuzinka Gewog, Dagana Dzongkhag. The ASF outbreak affecting one farm with 200 pigs was confirmed through RT-PCR test on April 13th, 2025. ASF is a highly lethal disease that affects pigs, often causing severe disruptions in the livelihoods of pig farmers. Despite repeated advisories to improve pig farm biosecurity, including enhanced farm management and pig husbandry practices, the ministry has observed that most farms experiencing outbreaks have poor farm biosecurity, inadequate farming practices, and practice of feeding uncooked kitchen waste and food waste from hotels and restaurants to the pigs. Additionally, the ongoing illegal importation of pork and pork products from across the border remains a significant concern. To date, Bhutan Food and Drug Authority, BFDA, has collected Ngultrum 12.62 million in fines related to illegal import. The ministry once again requests the general public and hoteliers to refrain from the illegal importation of pork and pork products and to report suspected illegal imports immediately through the toll-free number 1555. Any person found not adhering to this notification shall be firmly dealt in accordance with the relevant laws of the country. The Druk Air Corporation Limited announces vacancies for one Associate Technical Planning Officer. Interested Bhutanese candidates who have the required eligibility criteria may apply to HR and Administrative Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 28th of April 2025 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. The Ministry of Agriculture and Livestock therefore informs the general public of a confirmed outbreak of African swine fever in Andala village, Ngangla Gewog, Zhemgang Dzongkhag. The ASF outbreak affecting one pig farm with 24 pigs belonging to a youth cooperative was confirmed through RT-PCR test on 11th April 2025. General public is requested to report any suspicious pig deaths, both domestic and wild, immediately to the nearest livestock extension center or call 1244 or 1555. The Druk Phodrang Deng College for Astrology, Deling Pari Zamtok, will be conducting annual Kurim, འབྱུང་བའི་སྤྱི་མདོས་མི་ཁ་དགྲ་བཟློག་ཐུན་གསུམ་བདུན་ཟོར་སྤར་ཁ་སྨེ་བ་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ from 18th till 27th of April 2025, corresponding to 20th till 30th day of the second month of the Bhutanese calendar. The 9-day Grand Kurim will be presided over by the Tsogi Lebe Kute Dorji Rinpoche of the Zhung Dratsa, along with over 200 monks from the College for Astrology. In this regard, all devotees from across the nation are cordially invited to come and receive the blessings. For further information, please call 77638388 or 17659541 or 17422305. The Bhutan Broadcasting Service would like to invite sealed quotations from eligible firms for the supply of office equipment and its accessories. Tender documents must be submitted within 6th of May 2025 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. How to vote using RMA Gateway. Let's start with the standard voting process. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway, just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count. Kuzuzangpo and warm welcome. This is Sonam Yuden, host for your today's program. Tourism plays a crucial role in Bhutan's economy. Why? Because it contributes significantly to revenue generation, job creation, and sustainable development. Beyond its economic impact, tourism serves as a platform for cultural exchange, promoting Bhutan's unique heritage and traditions to the world. To gain deeper insights into the tourism sector in our country, today we have Damcho Rinzin, the Director of the Department of Tourism. Thank you so much for joining us, sir. So before I ask you the question, I would like to ask you to introduce yourself first, la. Thank you, Sonam. Firstly, I would like to thank the Bhutan Broadcasting Service for organizing a program like this. BBS is a very, very important partner for tourism because it helps create awareness about tourism. Just like you began at how important tourism is. It's important for people to understand the importance of tourism, because tourism is everybody's business. Tourism is a strategic national asset, and every Bhutanese is a partner of tourism. So that's why it's important that we have a program like this. My name is Damcho, again, like you mentioned earlier. My name is Damcho, and I am the Director of the Department of Tourism. And it's a pleasure to be talking to you today. So let us start with the question now. During the last Meet the Press session, the government announced its aim to have an annual target of 300 tourists arrived in the country by 2026. So do you think that it is possible, considering Bhutan's infrastructure and workforce? And what are some of the measures that are in place to attract more tourists while also ensuring that there is sustainability? Okay. Thank you for the question, Sonam. It's for the department and the ministry, it's a great opportunity that the government has given this ambitious target of 300,000, and which we are trying to achieve by end of next year. For the interest of the industry in Bhutan, the department will always try its best to achieve this number as soon as possible, including this year. But next year, we certainly hope that we'll include 300,000 tourists. This is very important, like you mentioned about economic, employment, and sustainable impacts that it brings. It has much more impact that tourism can bring. It has the soft power. It has the intangible impact that it brings. So it's very important for Bhutan that tourism, it's vibrant. So we will do our best in getting 300,000, and we feel that 300,000 is achievable by next year. And if you are asking me about whether we have enough infrastructure, resources, in terms of hotels, in terms of guides, in terms of transport, in terms of tour operators, we have enough. In fact, we can even do more than 300,000 at the moment. So we are ready. And of course, we all know that Bhutan is a very exciting, beautiful country, and it has not been explored. Most part of Bhutan has not been explored. So there is a huge opportunity, and 300,000 will not be a big number for us. ལགས་ལགས། I think our viewers would also love to know what are some of the measures or plans. I must firstly acknowledge that our private sector is very important for us. The things that they do, the department must support. And this is one of the key areas of how we can bring in 300,000. So that's very important. Now, in terms of the plans and activities that the department is working on is, I want to share something called the star attraction, star attraction, or sometimes people refer it as a hero attraction. So we want to have one star attraction for every Dzongkhag, so that when you talk about Dagana, then there'll be one star attraction for Dagana. You can talk about Gasa, one star attraction for Gasa. For example, Gasa, you can say the Gasa Tshochu or the Royal Highland Festival. You can say Paro Taktsang for Paro. So we want to have one star attraction as soon as possible, so that when tourists ask, "What do I do when I go to Samdrup Jongkhar?" then you have a star attraction to start with. Because the challenge just now is it's difficult for people to say, "Oh, what can you do in Samdrup Jongkhar? What can you do in Pema Gatshel? What can you do in Sarpang, Tsirang, Paro, Thimphu?" So we want to this gets into people's mind that these are there across Bhutan to make it more attractive. Similarly, we want to have one star attraction for every month. We want to make Bhutan a year-round destination. Honorable Prime Minister, in numerous occasions, beautifully described how every season is so beautiful. That's why it's important that every Bhutanese puts that in your mind, saying every season is beautiful, because it is beautiful. I like summer, lush green, winter clear skies, golden autumn, flowery spring. You know, we have this. This is on our advantage, and we request everybody to not say Bhutan is a seasonal destination. So we are looking at this star attraction to make Bhutan very attractive. If you make Bhutan an attractive destination, the demand is there. The demand is already there. We are blessed by the golden gift of high value, low volume tourism. This is how it was started in 1974. And at the core of this is regenerative tourism. You know, regenerative. Through tourism, you make the lives of Bhutanese better. Through tourism, you make the economic sector better. Through tourism, you make culture better, environment better. So we have this already a brand evolved out of this high value, low volume tourism, a sustainable brand, high value brand, a country that has legendary monarchs, a country that's championing environment preservation and conservation. So we already have this brand. So the opportunity is huge for us, and we just have to get it right. And we can do it together with the private sector, with the other agency partners, whether it's NGOs, government agencies. So this is doable for us. ལགས་ལགས། So on his first day, the Prime Minister issued executive orders and also directives to various ministries. And several directives were also related to tourism. Yes. So what are the current progress of these directives and how far has the work advanced ལགས? Okay. Yes, I think there were three directives for tourism. One was to develop an action plan to achieve 300,000, which we already did and it's being operationalized at the moment. This action plan has about five themes. One is policy related, regulations related, the other one is marketing, then there's rules, there's seamless services, so, and then payment gateways, you know, things that would really make it easier for our tourists to come and visit Bhutan. So that's already being done. One of the areas that also we were looking at is making sure that, you know, we have easy flow of tourists. So how can we make it easier for tourists to find Bhutan online, book services online when they are here, the payment gateway systems, because we want them to spend more money. So these are all being a part of the action plan, 300,000 action plan is being operationalized at the moment. The other one is to assess the 24 hours ST waiver for the border towns, which also we did it. We looked at different scenarios and maintained status quo. So 24 hours waiver for SDF to staying within the first designated immigration checkpoint. Then also, of course, looking at other areas like spreading tourism in other parts of the country. So it's very much on track in terms of the executive orders being issued to the tourism industry. And I want to reiterate again that it is such a great opportunity for tourism industry that there's so much focus from the government. HPM, the Honorable Prime Minister, is leading himself for tourism. He has been repeatedly saying that tourism is a key industry for, so for the tourism industry, for the department, for the ministry, it is a great opportunity. And it's the perfect opportunity because the country is looking to have GMC. GMC is such an important thing for us. Tourism must align with the vision of GMC, and that is why it's important. It's a very crucial for us, and also a very exciting opportunity for tourism. ལགས་ལགས། So to address the long-standing challenges of seasonality, the government last year introduced subsidized airfare for the international tourists, right? Yes. So how has this initiative contributed towards an increase of tourist arrival last winter and this spring ལགས? Okay. This was started December last year, so it's been only 2 months, and the number is, of course, there is positive impact to it, and we are grateful to the government for giving this support, because more numbers, the government may lose a bit by giving us airfare subsidy, but what happens, what is the positive impact when more number of people come here? Then the hotels are benefited, the restaurants are benefited, the handicraft shops are benefited, farmers are benefited, shops are benefited. So there is huge chain of beneficiaries when number comes in. So it's important that through such measures, tourists are made to come and visit Bhutan. So it has a positive impact, which has been 2 months, but we are looking for very good impact for that. It's good to hear that it is making a positive impact. But the biggest concern that we have right now when it comes to tourism sector is how the tourists and the visitors are more concentrated in western parts of the country, right? Yes. Where a lot of visitors do not necessarily go, and then there is a less tourist flow in the eastern and south region in the country. Yes, yes. So why do you think there has been a little success when it comes to diversifying tourist flow in that area? And what is the department doing to make sure that there is a balanced tourist flow across the country ལགས? Okay, that's also a very important question. I think the accessibility has been a key issue. International tourists could not enter and exit from eastern Bhutan, from Samdrup Jongkhar. We only opened last year. So that will be one of the good important propellers of, you know, tourists going to eastern and also ultimately southern and central Bhutan. At the moment, before that, tourists had to come to Paro, they fly, and sometimes the domestic airfare is interrupted by the weather conditions, as we all know. So they had no option but to drive and come back. Now they can, you know, people have come to, we have an opportunity for people who have come and visited western Bhutan, like Paro, Thimphu, and tell them, "Go to eastern Bhutan." Now you can enter from Samdrup Jongkhar, do the eastern part, central part, and go back from, exit from Samdrup Jongkhar. That is going to be a huge thing. And we'll still continue to have this domestic access. And with Gelephu Airport coming 2029, it's going to be a big game changer, because when you enter Gelephu, it spreads central, western and eastern. So that's going to be a huge game changer. So in preparation to this, the department is working in making these places very attractive. We have a GEF ecotourism project in five dzongkhags, Trashiyangtse, Mongar, Lhuentse, Trashigang and Zhemgang. So especially these four eastern Dzongkhag will have all this environmental biodiversity programs. The exciting upcoming Rhododendron Week is going to happen next month, 3rd to 9th. We have the Black-necked Crane Farewell Festival in Trashiyangtse. We have Kharung La Tragopan races and bird watching sites being developed. So there are numerous activities being initiated, and it wasn't like we didn't initiate something like this in the past, but it didn't happen because the accessibility was a big issue. But now with Samdrup Jongkhar opening and soon Gelephu, of course, you know, huge impact for Bhutan. So that will really address the spread of tourism. And we have in the department, we're making sure that we work on certain interventions to increase certain percentage of tourists going to other parts of the country. So that extra attraction concept was one, but we also have other activities like the marathons, you know, river rafting, bird watching, textile tours, all being lined up. Some are already taking place. So these will all play an important role of, you know, attracting tourists in other places. One of the last thing I want to mention is the department initiated a local guide certification program for Samdrup Jongkhar, Gelephu, and soon it will be in Trashigang. So these areas will have these local guides who play an important role. Guides play a very important role in the experience of tourists. So we have initiated this in eastern Bhutan, southern Bhutan, and of course in Trashigang as well, sorry, part of eastern Bhutan. So these are all interventions in preparation to spreading tourism across Bhutan. Lasla, you mentioned just now about how now you're also initiating the local guide certification, yes, right? So how do you think it will help boost tourism in that area? It will boost, it'll certainly have a positive impact. At the moment, the challenge is the limited number that we had previously. Now it's increasing as we couldn't get a good service provider to go with them. Now with this certification program, they have this exciting group of people who are excited to take tourists around. There's a youth, class 12 passed youth who are very passionate, who are driven to really showcase their own communities. So this is going to have a good impact in terms of bringing impact to the tourism industry there. Lasla. So we are embracing now the digital transformation. The whole world is embracing it. So how is the department making use of it, where you are enhancing seamless booking and payment systems and also looking into, you know, using social media and online campaigns to attract more visitors? Yes. We have used social media for a long time now. Our social media team is doing a very great job in terms of putting content from across Bhutan regularly on other parts that are not seen, you know, southern, central, northern, eastern. So we try and focus more on this because now I think Western has had enough attention. So we, through social media, we're also doing that. Then we developed a tourism app. The first phase is complete. It's called the Tourism Bhutan app. You're welcome to download. And there it has got information. But our goal is we're into second phase, and this is being developed with support from GovTech. The ultimate goal of this app is a one window for tourists. That caters to all needs of tourists. So that tourist, once he or she downloads the app, they can transfer their money. It can be used as GoBob, like the Bank of Bhutan GoBob or any other payment. They can transfer their money and use seamlessly when they purchase things like that. Because at the moment, we have still some issues of POS, some tourists not being able to purchase through their international cards or payment mode. So this mobile app is going to be, it can also feature service providers. Tourists can connect, and there will be a lot of things we can do. So we are using that mobile application, and also we are also working with partners like RMA, banks on, and then of course we have this DoMCIIP, Department of Intellectual Properties and Creative and Intellectual Property, who is really looking at creative sector. They're doing a study, of course, on what is the challenges that they have as a service provider, as a sellers in terms of using POS. So we're working with all these stakeholders, and I think it's good that we have a big ministry that's economic driven, so we can, you know, it's very easy for us to work together. So that is being also worked out because it's important for tourists to have opportunities to buy and make it seamless, as you said, like you said, of purchasing it. So these are all being put in place to make sure that we get the benefit out of tourism and tourists have a seamless stay in Bhutan. Yes, sir. So in the last Meet the Press session, we reporters had the opportunity to interact with the ministers, right? So the Prime Minister mentioned and emphasized that there is a need to change the foreigners' perception of Bhutan being too expensive and unwelcoming to tourists. So how does the department view this statement, and do you think that there is really a need to change the foreigners' perception towards our country? Yes, I agree, there's a need to changing his perception. And I must also add that this works both ways, you know, negative as well as positive. Negative because then it deters people coming to Bhutan. They think that, "Oh, it's so difficult to get to Bhutan, might as well go somewhere else." It's positive because then people, you know, as human beings, we want to do something we can't do. We want to get something that we can't get. So there is this urge that's being put in people, interest that's put in people because it's so difficult to get into Bhutan, because they think that you can't make it to Bhutan, they want to go. You know, there's a brand created. So that way it's positive. But I agree with His Excellency Honorable Prime Minister that there's a lot to be done in terms of creating this awareness, because if they know that Bhutan welcomes responsible, mindful, conscious traveler, and it's not as bad as what they think, then we can have more people looking at Bhutan and planning and visiting Bhutan. So that's why it's important that we create this awareness that, and in all our presentations, in all our engagement, we always have a slide saying that it is easy to come to Bhutan, visa's easy. If you're looking to travel to Bhutan, you get in touch with a tour operator, or you can do your own visa, but you must use the service of a tour operator if you're looking to conduct a tour, or you can book a hotel directly as well. You can get in touch with a guide if you need a guiding services. So these information will have to be communicated to tourists very clearly. This way we are working through our social media, our international partners, our tour operator friends, hoteliers. So this is important that we do a concerted effort, and through a master plan that we just launched on 21st February, coinciding with His Majesty's birthday. So can you tell me a little more about the master plan that was recently launched? Okay. On what are the plans ahead? Okay, thank you. What's really going to happen? Thank you, Sonam. This is the master plan that we launched, and you get a soft copy on our website, bhutan.travel. And we really urge people, especially who have interest in tourism, to have a read, because our master plan, tourism must align with the vision of GMC, Gelephu Mindfulness City, economic, IT, business. We must align, and keeping in mind our high value regenerative. And that's why the subtitle is Leveraging Regenerative Tourism for Comprehensive National Development. So we must align. And that's why it's important that our partners refer this master plan. It's a master plan for tourism industry, and with one vision for tourism industry. So it's very important. And we are very good, we are very happy that it's also aligned with the 21st Economic Roadmap launched on the same day. And tourism is one of the three key sectors. So it also aligns with the five focus areas of the 21st Economic Roadmap. We have four pillars in the master plan. To briefly say, is one of the pillars is how to have a collaborative Bhutan, wholesome Bhutan approach, where everybody works together as one tourism industry. Then we have green and regenerative tourism focus. The other one is making Bhutan a year-round destination. It is a year-round destination. We just have to change the perceptions and narratives of why it has to be convinced as a year-round destination. And then the fourth one is spreading tourism equitably, equally across Bhutan. So that's the focus. So this master plan is very timely, aligned with the vision of GMC, and of course now perfectly fits with the 21st Economic Roadmap, giving the tourism industry and people and agencies who take part in tourism a clear path towards tourism, making sure that they align with high value regenerative tourism that was gifted in 1974 by His Majesty the Great Fourth. Yes, la. So tourism, it involves various stakeholders like hoteliers, Yes. travel agencies, and tour operators, among others. So how does the department make sure that you really communicate with them well and then address their challenge that they face at the ground level? Okay, it's an important question again. Tourism, you know, we say, rightly so, tourism is everybody's business. Every Bhutanese is a partner of tourism. Sometimes we say stakeholder, but we don't want to say stakeholder because as if it has a negative connotation. You know, stake means you have to have some lobbying or interest. So every Bhutanese is a partner of tourism. So it's a huge, beyond tour operators, guides, hoteliers, transport operators, it's beyond that. Every Bhutanese is a partner of tourism, you know. Everybody benefits directly or indirectly. Everybody has a say. Whether you're looking at tourists or not looking at tourists, you have a say because you have your behavior towards tourists, right? So it's important. So how do we communicate? There are a few things, of course, publications is one, but we've initiated something called, we just had this fourth Tashil Zumdu. We call it a Zumdu because online session where we do it every month, and we discuss a topic each, and this is where people can be anywhere in the world, sign up and they ask questions and discuss about tourism. So that's one way of communicating with tourism. One is like what we are doing now through BBS. We work with our media partners, social influencers, of communicating through using them, you know, the influencers. We have a fantastic group of national influencers. We wish that we could work more. And then, of course, the other media group. So this is how we communicate. But something that we have initiated, coinciding with the celebration of Druk Thukse, 28th December last year, we started something called the Friends of Tourism program. The whole idea of Friends of Tourism program is we want to communicate to every Bhutanese that you are an important partner of tourism. You have a role. Whether you are employed in tourism or not, you have a role, because everybody has a role. You have benefited directly or indirectly. Indirectly, through STF. STF brings implications to funding, free healthcare, free education, peaceful roads. These are how they are benefited. So it's important. So that's why these are some of the initiatives that we're looking at to communicate to general public about the important role they play. The last question that I have for you is, you already mentioned about the star attraction. Yes. What are the new marketing strategies other than star attraction that you have to attract and then make Bhutan as a top travel destination in the global market? Yes, this is also a very important question. You know, our goal is to make Bhutan a very attractive, exciting destination through star attractions for the month or dzongkhags, and working together with other agencies. The other aspect is, how do we get people to Bhutan? So that's very important. So one important is working with the private sector. So we go together events in other countries. We work through programs like that with the social media or collaborative approach. We get them to feature whatever is important in tourism in their websites, brochures. We get them to attend seminars, conduct seminars. So this is one way to do it. The other one is, you know, we organize Bhutan roadshows. This is where in international cities and countries that are of interest to us, we invite our private sector, we do a presentation about Bhutan, then we get them to network with people there, the travel industry people, so that they can connect and bring more people here. That is one. The other ones, we work with international public relation agencies and sales representative agencies. Their job is to increase the attractiveness of Bhutan in the source and making sure that tour operators, international tour operators, media, they all promote and send people to Bhutan. So that's another way of working with them. Then we do invite press that are interest to us, like BBC Travel, who Erin Lewis, who wrote an article feature on Haa being one of the top 25 features. So we work press with influencers, key opinion leaders, who we invite them, and then when they are here, they have a big follower, right? So they think, "Oh, this person that I love, my idol has gone to Bhutan. I want to go to Bhutan," right? So we have marketing, things like that as well. Then we also have, we sign joint marketing activities. We work closely with our airlines because they play an important role. They, you know, explore new routes. They look for fixed departures. They look charter flights. So these are some of the marketing activities that we conduct to make sure that we just can't remain attractive. We just can't say Bhutan is such a beautiful country, come. We must go there and tell them why you must visit Bhutan. So these are some of the things, among others, that the department does together with the private sector and other agencies. Don't forget that we have other government, non-government agencies that help us as partners of tourism, as friends of tourism. So this is how we make sure that it's communicated internationally. And also Bhutanese traveling out is also very important because they assume that you know everything about tourism. So that's why every Bhutanese, we must communicate to them as friends of tourism, that they understand and they make sure that they convince international friends to come to Bhutan. So these are some of the ways of how the department works in creating awareness and marketing Bhutan. Yes, thank you so much, sir, for sharing your insights and expertise today la. We really appreciate your time today. With this, we come to the end of today's program. As Bhutan continues to position itself as a high-value, low-volume destination, remaining and maintaining a steady tourist arrival throughout the year still remains a challenge. With today's program, we learned that addressing these issues through strategic policies and innovative initiatives will surely ensure thriving and resilient tourism sector. Thank you for all the viewers watching from home. Until next time, stay safe and take care. The Amazing Thai Festival in Bhutan 2025 is coming to Clock Tower Square, Thimphu on April 19 and 20 from 11 a.m. to 9 p.m. Experience two full days of Thai cultural performances, Muay Thai shows, traditional craft demonstrations, and Thai cooking showcases. Enjoy authentic Thai food, refreshing herbal drinks, and traditional desserts like bua loi. Try a relaxing Thai massage and explore the Thai market with unique products and souvenirs. Entry is free, everyone is welcome. The Bhutan Lottery Limited invites bids from eligible national and non-national registered printing firms for design, printing, supply, and delivery of paper lottery tickets. Interested eligible bidders may download the tender documents from https://corporate.bll.bt/. Tender documents should be submitted to BLL office within 14th May 2025 before 10:30 a.m. and it will be open on the same day at 11 a.m. For further information, please contact the administrative section, BLL, at 05253089 during office hours. The Ministry of Agriculture and Livestock thereby informs the general public of a confirmed outbreak of African swine fever in Koilatur village under Hamuzinka Gewog, Dagana Dzongkhag. The ASF outbreak affecting one farm with 200 pigs was confirmed through RT-PCR test on April 13th, 2025. ASF is a highly lethal disease that affects pigs, often causing severe disruptions in the livelihoods of pig farmers. Despite repeated advisories to improve pig farm biosecurity, including enhanced farm management and pig husbandry practices, the ministry has observed that most farms experiencing outbreaks have poor farm biosecurity, inadequate farming practices, and practice of feeding uncooked kitchen waste and food waste from hotels and restaurants to the pigs. Additionally, the ongoing illegal importation of pork and pork products from across the border remains a significant concern. To date, Bhutan Food and Drug Authority, BFDA, has collected Ngultrum 12.62 million in fines related to illegal import. The ministry once again requests the general public and hoteliers to refrain from the illegal importation of pork and pork products and to report suspected illegal imports immediately through the toll-free number 1555. Any person found not adhering to this notification shall be firmly dealt in accordance with the relevant laws of the country. The Druk Air Corporation Limited announces vacancies for one Associate Technical Planning Officer. Interested Bhutanese candidates who have the required eligibility criteria may apply to HR and Administrative Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 28th of April 2025 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. The Ministry of Agriculture and Livestock thereby informs the general public of a confirmed outbreak of African swine fever in Andala village, Ngangla Gewog, Zhemgang Dzongkhag. The ASF outbreak affecting one pig farm with 24 pigs belonging to a youth cooperative was confirmed through RT-PCR test on 11th April 2025. General public is requested to report any suspicious pig deaths, both domestic and wild, immediately to the nearest livestock extension center or call 1244 or 1555. The Druk Phodrang Deng College for Astrology, Deling Pari Zamtok, will be conducting annual སྐུ་རིམ་འབྱུང་བའི་སྤྱི་མདོས་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་སྨེ་བ་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ from 18th till 27th of April 2025, corresponding to 20th till 30th day of the second month of the Bhutanese calendar. The 9-day grand སྐུ་རིམ will be presided over by the ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན of the གཞུང་གྲྭ་ཚང, along with over 200 monks from the College for Astrology. In this regard, all devotees from across the nation are cordially invited to come and receive the blessings. For further information, please call 77638388 or 17659541 or 17422305. The Bhutan Broadcasting Service would like to invite sealed quotations from eligible firms for the supply of office equipment and its accessories. Tender documents must be submitted within 6th of May 2025 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. How to vote using RMA Gateway. Let's start with the standard voting process. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway, just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count. ལགས་སོ་ལགས། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་ཨེཕ་ཨེམ་མེ་ག་ཧརཊསི་99.92 98ཀྱི་ཐོག་ལས་སྦེ་རྫོང་ཁ་སྙན་གསན་གྱི་ལས་རིམ་སྙན་གསན་ཞུ་མི་འདི་ཚུ་གིས་གླུ་གཞས་འདི་ཚུ་གི་གྲས་ཁ་ལས་དགེ་སློང་གཞོན་པའི་ཟླཝ་ཟེར་གླུ་གཞས་ག་ནི་བ་ཧན་ཏོང་ཏོ་ཅིག་ད་ཅི་དབུ་འཛུགས་རོགས་ལས་ཏེ་ཚེ་རིང་དབང་མོ་གིས་གདམ་འཐུ་འབད་དེ་ཡོད་མི་འདི་དེ་ཅིག་སྦེ་སྙན་གསན་ཚར་ཡི་ཟེར་ཞུ་ནི། སྙན་གསན་མི་འདི་ཚུ་གིས་ག་ནི་བ་ཐུགས་དགྱེས་པའི་གི་སྒོ་ལས་སྙན་གསན་ཞུ་ཞུཝ་འོང་མནོ་བའི་རེ་བ་འདི་ཏེ་ང་བཅས་ལས་རིམ་ཕུལ་མི་ག་ར་གི་ཁ་ཐུག་ལས་བསྐྱེདཔ་བསྐྱེད་ས་ར་ཡོད་ཟེར་ཞུ་ནི་ལགས། ད་དེ་དང་གཅིག་ཁར་ལུ་ལས་རིམ་འཕྲོ་མཐུད་ནང་ལུ་འབད་བ་ཅིན་ཏེ་ཆུ་ཚོད་2ཀྱི་ཏེ་ལས་རིམ་འདི་ཨིན་པས་ཟེར་ཞུ་ནི། འདི་ནང་ལུ་རྩ་ཁྲིམས་དང་བཅའ་ཁྲིམས་ཀྱི་ལས་རིམ་འདི་ཨིན་པས། ཏེ་ད་རེས་རྩ་ཁྲིམས་དང་བཅའ་ཁྲིམས་ཀྱི་ལས་རིམ་ནང་ལུ་འབད་བ་ཅིན་དཔལ་ལྡན་འབྲུག་པའི་གི་རྩ་ཁྲིམས་ཆེན་མོ་གི་ཏེ་རྩ་ཚན་6པ་ལས་10པ་ཚུན་གྱི་ནང་དོན་འདི་ཚུ་ག་དེ་སྦེ་ར་ཚུད་དེ་ཡོདཔ་ཨིན་ན་གི་སྐོར་ལས་ལས་རིམ་ཅིག་བཟོ་སྟེ་ཡོད་མི་འདི་ཕུལ་ནི་འབད་དོ་ཟེར་ཞུ་ནི་ལགས། ཏེ་སྙན་གསན་མི་འདི་ཚུ་གིས་ཐུགས་དགྱེས་པའི་གི་སྒོ་ལས་སྙན་གསན། ང་བཅས་ར་དཔལ་ལྡན་འབྲུག་པའི་གི་ཁྲིམས་འདི་ཚུ་ག་དེ་སྦེ་འདུག་ག་འདི་ཚུ་ལེགས་ཤོམ་སྦེ་མཁྱེན། ནཱ་ལས་ཕར་ཕྱག་ལཱ་འདི་ཚུ་ག་ཅི་ར་གནང་སྟེ་འབད་སོ་ཅི་རུང་ཏེ་དཔལ་ལྡན་འབྲུག་པའི་གི་ཁྲིམས་དང་མཐུནམ་སྦེ་མཛད་གནང་ནི་གི་རེ་བ་དང་གཅིག་ཁར་ད་ལྟོ་ཏེ་རྩ་ཁྲིམས་ཀྱི་ལས་རིམ་འདི་ག་ར་གིས་ཐུགས་དགྱེས་པའི་གི་སྒོ་ལས་སྙན་གསན་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། རྩ་ཚན་དྲུག་པ། མི་ཁུངས། དང་པ། ཕམ་གཉིས་ཆ་ར་འབྲུག་པའི་མི་སེར་ཨིན་པའི་མི་འདི་རང་བཞིན་སྐྱེས་ལུགས་ལས་བརྟེན་པའི་འབྲུག་པའི་མི་སེར་ཨིན། གཉིས་པ། སྤྱི་ལོ་1958ཟླཝ་12པའི་ཚེས་31གི་ཉིནམ་ཡང་ན་དེའི་ཧེ་མ་འབྲུག་ནང་གཞི་གནས་བཅའ་སྟེ་སྡོད་མི་ཨིན་པའི་ཁར་འབྲུག་གཞུང་གི་གཞུང་འབྲེལ་ཟིན་ཐོའི་ནང་མིང་ཐོ་བཀོད་གྲུབ་པའི་མི་ངོ་འདི་ཐོ་བཀོད་ལས་བརྟེན་པའི་འབྲུག་པའི་མི་སེར་ཨིན། གསུམ་པ། རང་འབྱོར་ལས་བརྟེན་པའི་མི་ཁུངས་དོན་ལུ་ཞུ་ཡིག་ཕུལ་བའི་གི་མི་ངོ་གི་གྲུབ་དགོཔ་འདི་ཡང་། ཀ། འབྲུག་ནང་གི་ཉུང་ཤོས་ལོ་ངོ་15དེ་ཅིག་ཁྲིམས་མཐུན་གྱི་སྒོ་ལས་སྡོད་ཡོདཔ་དང་། ཁ། རྒྱལ་ཁབ་ཕྱི་ནང་ག་ཏེ་ཨིན་རུང་ཉེས་ཅན་གྱི་གནོད་འགེལ་ཅིག་ལུ་བརྟེན་བཙན་ཁྲིམས་ཀྱི་ཟིན་ཐོ་གང་ཡང་མེད་པ། ག། རྫོང་ཁ་སླབ་ནི་དང་འདྲིས་ཚུགས་པ། ང། འབྲུག་གི་ལམ་སྲོལ་དང་ལུགས་སྲོལ་སྔར་སྲོལ་རྒྱལ་རབས་ཀྱི་ཤེས་བྱ་ལེགས་ཤོམ་ཡོད་པ། ཅ། རྩ་བ་གསུམ་གྱི་རྒྱབ་འགལ་ལུ་གཏམ་གླེང་བ་ཡང་ན་བྱ་བྱེད་འགྲིག་པའི་ཟིན་ཐོ་མེད་པ། ཆ། འབྲུག་གི་མི་ཁུངས་རྣམས་དང་ཕྱིའི་རྒྱལ་ཁམས་ཅིག་གི་མི་ཁུངས་རེ་ཡོད་རུང་སྤང་སྟེ་བཞག་པ། ཇ། རྩ་ཁྲིམས་ཆེན་མོ་ལུ་དད་དམ་གཙང་མའི་དམ་བཅའ་ཆེད་དུ་བསྐྱེད་པ་ལྟར་དུ་ཕུལ་བ། བཞི་པ། རང་འབྱོར་ལས་བརྟེན་པའི་མི་ཁུངས་ཐོབ་ནི་འདི་འབྲུག་རྒྱལ་པོ་མཆོག་གིས་བཀའ་ཤོག་ཅིག་གནང་ཞིནམ་ལས་ཆ་གནས་གྲུབ་ཨིན། ལྔ་པ། གལ་སྲིད་འབྲུག་པའི་མི་སེར་ག་ར་ཨིན་རུང་ཕྱིའི་རྒྱལ་ཁམས་ཅིག་གི་མི་ཁུངས་ལེན་པ་ཡོད་ཚེ་ཁོའམ་མོ་རའི་གི་འབྲུག་གི་མི་ཁུངས་ཆ་མེད་བཏང་དགོ། དྲུག་པ། རྩ་ཚན་འདིའི་དགོངས་དོན་ཚུ་དང་མི་ཁུངས་བཟློག་ལུགས་ཀྱི་བཅའ་ཁྲིམས་ཚུ་ལས་མ་འགལ་བར་མི་ཁུངས་དང་འབྲེལ་བའི་གནད་དོན་ཆ་མཉམ་སྤྱི་ཚོགས་ཀྱི་ཁྲིམས་ཐོག་མཚམས་འཛིན་འབད་དགོ། རྩ་ཚན་བདུན་པ། གཞི་རྟེན་ཐོབ་དབང་། དང་པ། མི་ངོ་ཆ་མཉམ་ལུ་ཚེ་སྲོག་དང་སྡོད་དབང་རང་སོའི་སྡོད་སྲུང་གི་ཐོབ་དབང་ཡོད་པའི་ཁར་ཁྲིམས་ཀྱིས་རིམ་གྱིས་པ་དང་འཁྲིལ་ཏེ་མ་གཏོགས་ཐོབ་དབང་འདི་ཚུ་ལས་འབྲལ་ཐབས་བྲི་ནི་མེད། གཉིས་པ། འབྲུག་པའི་མི་སེར་ཅིག་ལུ་ཁ་སླབ་དང་བསམ་འཆར་གསལ་སྟོན་འབད་ནི་ཚུ་གི་སྡོད་དབང་ལུ་ཐོབ་དབང་ཡོད། གསུམ་པ། འབྲུག་པའི་མི་སེར་ཅིག་ལུ་གནས་ཚུལ་གྱི་ཐོབ་དབང་ཡོད། བཞི་པ། འབྲུག་པའི་མི་སེར་ཅིག་ལུ་མནོ་བསམ་དང་བསམ་སྤྱོད་ཆོས་ལུགས་ཀྱི་སྡོད་དབང་ལུ་ཐོབ་དབང་ཡོད། མི་ངོ་ག་ལུ་ཨིན་རུང་བཙན་སྐུལ་ཡང་ན་བརྒྱུད་སྐུལ་ཐོག་ལས་ ཆོས་ལུགས་གཞན་ལུ་བསྒྱུར་དགོ་པའི་ནན་སྐུལ་འབད་ནི་མེད། ལྔ་པ། གསར་ཤོག་དང་རྒྱང་བསྒྲགས་རྒྱང་མཐོང་འཕྲུལ་རིག་བརྩིས་པའི་གནས་ཚུལ་གཞན་ཁྱབ་སྤེལ་འབད་ནི་བདེན་དབང་ཡོད། དྲུག་པ། འབྲུག་པའི་མི་སེར་ཅིག་ལུ་ཚོགས་རྒྱན་བཙུགས་ནིའི་ཐོབ་དབང་ཡོད། བདུན་པ། འབྲུག་པའི་མི་སེར་ཅིག་ལུ་འབྲུག་རྒྱལ་ཁབ་ནང་འཁོད་འགྲོ་འགྲུལ་དང་སྡོད་གནས་ཀྱི་བདེན་དབང་ལུ་ཐོབ་དབང་ཡོད། བརྒྱད་པ། འབྲུག་པའི་མི་སེར་ཅིག་ལུ་སྤྱི་གཡོག་གྲལ་ཁར་གཏོགས་ནི་ལུ་འཛུལ་ཞུགས་དང་གོ་སྐབས་འདྲ་མཉམ་གྱི་ཐོབ་དབང་ཡོད། དགུ་པ། འབྲུག་པའི་མི་སེར་ཅིག་ལུ་རྒྱུ་དངོས་བདག་བཟུང་གི་ཐོབ་དབང་ཡོདཔ་ཨིན་རུང་སྤྱི་ཚོགས་ཀྱིས་བརྩམས་པའི་ཁྲིམས་དང་འཁྲིལ་ཏེ་མ་གཏོགས་འབྲུག་པའི་མི་སེར་མ་ཡིན་མི་ཅིག་ལུ་ས་ཆའམ་འགུལ་མེད་ཀྱི་རྒྱུ་དངོས་གང་རུང་ཅིག་བཙོང་ནི་ཡང་ན་མིང་ཐོག་སྤོ་ནིའི་ཐོབ་དབང་མེད། 10 པ། འབྲུག་པའི་མི་སེར་ཅིག་ལུ་ཁྲིམས་མཐུན་གྱི་ཚོགས་གཡོག་ཡང་ན་ཁེ་གཡོག་ལག་རྩལ་ག་ཅི་ནང་ཨིན་རུང་ལག་ལེན་འཐབ་ནིའི་ཐོབ་དབང་ཡོད། 11 པ། འབྲུག་པའི་མི་སེར་ཅིག་ལུ་ལཱ་གི་ཁྱད་ཆོས་འདྲ་མཉམ་དང་བསྟུན་པའི་གླ་ཕོགས་འདྲ་མཉམ་གྱི་ཐོབ་དབང་ཡོད། 12 པ། རྒྱལ་ཁབ་ཀྱི་ཞི་བདེ་དང་གཅིག་མཐུན་ལུ་གནོད་པའི་མཐུན་ཚོགས་ཀྱི་འཐུས་མི་མ་ཡིན་པའི་འབྲུག་པའི་མི་སེར་ཅིག་ལུ་ཞི་བདེ་འཛོམས་འདུའི་བདེན་དབང་དང་མཐུན་ཚོགས་བདེན་དབང་གི་ཐོབ་དབང་ཡོད་པའི་ཁར་ནན་སྐུལ་ཐོག་ལས་མཐུན་ཚོགས་གང་རུང་ཅིག་གི་ཁོངས་སུ་ཐབས་མེད་གཏོགས་བཅུག་ནི་མེད་པའི་ཐོབ་དབང་ཡོད། 13 པ། འབྲུག་ནང་འཁོད་ཀྱི་མི་ངོ་ག་ར་ལུ་རྩོམ་པ་པོ་ཡང་ན་གསར་གཏོད་འབད་མི་ཕོ་མོ་རང་ཉིད་ཨིན་པའི་ཚན་རིག་དང་རྩོམ་རིག་སྒྱུ་རྩལ་གང་རུང་ལས་བྱུང་བའི་བཟོ་དངོས་ཀྱི་ཁེ་ཕན་ལུ་ཐོབ་དབང་ཡོད། 14 པ། མི་སྤྱི་ལས་མི་མང་གི་དགོས་འདུན་དང་ཁྲིམས་ཀྱི་དགོངས་དོན་དང་འཁྲིལ་བའི་དྲང་ཡོད་ཀྱི་རྒུད་འཐུས་སྤྲོད་དེ་མ་གཏོགས་བསྡུ་ལེན་ཡང་ན་དགོས་མཁོ་བཀོད་དེ་རྒྱུ་དངོས་ལས་འབྲེལ་ཐབས་འབྲི་ནི་མེད། 15 པ། ཁྲིམས་ཀྱི་འོག་ལུ་མི་ག་ར་འདྲ་མཉམ་ཨིནམ་ད་དེ་ཚུ་ལུ་གནད་དུ་སྨིན་པའི་ཁྲིམས་ཀྱི་ཉེན་སྐྱོབ་དང་འདྲ་མཉམ་གྱི་ཐོབ་རིམ་ཡོདཔ་ལས་རིགས་རུས་ཡང་ན་ཕོ་མོ་སྐད་ཡིག་ཆོས་ལུགས་སྲིད་དོན་ཡང་ན་གནས་བབ་གཞན་ལུ་བརྟེན་ཕྱོགས་རིས་ཕྱེ་ནི་མེད། 16 པ། ཉེས་འགེལ་དང་བསྟུན་པའི་ཉེས་འཛུགས་བཀལ་མི་ཅིག་ལུ་ཁྲིམས་དང་འཁྲིལ་ཏེ་ཉེས་སྐྱོན་ཡིན་པར་མ་གྲུབ་ཚུན་ཉེས་མེད་སྦེ་བརྩི་ནིའི་ཐོབ་དབང་ཡོད། 17 པ། མི་གཅིག་ལུ་མནར་གཅོད་ཡང་ན་གདུག་རྩུབ་མི་སྤྱོད་ལས་འགལ་བ་དམའ་འབེབས་ཀྱི་ཉེས་ཆད་ཡང་ན་ཉེས་ཁྲིམས་ཀྱི་དབང་ལུ་བསྡུ་ནི་མེད། 18 པ། མི་གཅིག་ལུ་སྲོག་ཐོག་ཉེས་ཁྲིམས་ཀྱི་དབང་ལུ་བསྡུ་ནི་མེད། 19 པ། མི་གཅིག་གིས་རང་སྲང་ཡང་ན་བཟའ་ཚང་སྡོད་གནས་འཕྲིན་འབྲེལ་བཅས་ལུ་བཙན་དབང་ཡང་ན་ཁྲིམས་འགལ་གྱི་ཐེ་གཏོགས་དང་ཁོངམ་མོ་རའི་ཆེ་བསྟོད་དང་སྙན་གྲགས་ལུ་ཁྲིམས་འགལ་གནོད་སྐྱེལ་གྱི་དབང་ལུ་བསྡུ་ནི་མེད། 20 པ། མི་གཅིག་བཙན་དབང་གིས་འཛིན་བཟུང་ཡང་ན་དོ་དམ་གྱི་དབང་ལུ་བསྡུ་ནི་མེད། 21 པ། མི་གཅིག་ལུ་ཁོངམ་མོ་རའི་གདམ་ཁ་ཅན་གྱི་འབྲུག་པའི་རྒྱབ་མི་ཅིག་ལུ་གྲོས་བསྟུན་འབད་ནི་དང་ངོ་ཚབ་སྦེ་བཙུགས་ནིའི་ཐོབ་དབང་ཡོད། 22 པ། རྩ་ཁྲིམས་ཆེན་མོ་འདི་དང་བསྟུན་པའི་ཐོབ་དབང་ལུ་མ་ལྟོས་པར་རྩ་ཚན་འདི་ནང་བཀོད་མི་གང་རུང་གི་རྒྱལ་ཁམས་ཀྱི་ཁྲིམས་ཐོག་རྒྱུ་མཚན་ལྡན་པའི་བཀག་དམ་གྱི་དབང་ལུ་བསྡུ་ནི་ལས་སྔོན་འགོག་འབད་ནི་མེད་པའི་འབྲེལ་གནས་འདི་ཡང་། ཀ། འབྲུག་གི་རང་བཙན་དང་བདེ་སྲུང་གཅིག་མཐུན་གཅིག་སྒྲིལ་གྱི་མཐའ་དོན་སྐོར་ཡང་ན། ཁ། རྒྱལ་ཁབ་ཀྱི་ཞི་བདེ་དང་བརྟན་གཞི་བདེ་སྐྱིད་ཀྱི་མཐའ་དོན་སྐོར། ག། ཕྱིའི་རྒྱལ་ཁམས་ཚུ་དང་གཅིག་ཁར་མཛའ་བཤེས་མཐུན་འབྲེལ་གྱི་མཐའ་དོན་སྐོར། ང་། རིགས་རུས་ཡང་ན་ཕོ་མོ་སྐད་ཡིག་ཆོས་ལུགས་ལུང་ཕྱོགས་བཅས་ཀྱི་གཞི་གནས་ཐོག་གནས་རྒྱལ་སྤྱི་ནང་ངན་སྐུལ་སྐོར། ཅ། རྒྱལ་ཁམས་ཀྱི་འབྲེལ་དོན་སྐོར་ཡང་ན་གཞུང་འབྲེལ་འགན་ཁུར་འཐབ་པའི་སྐབས་ལུ་འབྱོར་བའི་གནས་ཚུལ་གསང་སྒྲོག་སྐོར། ཆ། གཞན་གྱི་ཐོབ་དབང་དང་དལ་དབང་སྐོར། 23 པ། འབྲུག་ནང་འཁོད་ཀྱི་མི་ངོ་ཆ་མཉམ་ལུ་རྩ་ཚན་འདིའི་དོན་ཚན་22 པ་དང་ཁྲིམས་ཐོག་ཆེད་དུ་བཀོད་པའི་བྱ་བའི་གནད་སྤྱོད་ལས་མ་འགལ་བར་རྩ་ཚན་འདི་དང་བསྟུན་པའི་ཐོབ་དབང་ཚུ་གི་ཕྱག་དབང་སྤྱོད་ནིའི་དོན་ལུ་སྙན་ཐོ་ཡང་ན་ཆེས་མཐོ་ཁྲིམས་དོན་ལུ་འོས་འཚམ་ལྡན་པའི་རྩོད་གཞིར་བཙུགས་ནིའི་ཐོབ་དབང་ཡོད། རྩ་ཚན་བརྒྱད་པ་གཞི་རྟེན་འགན་ཁུར། དང་པ། འབྲུག་པའི་མི་སེར་གཅིག་གིས་འབྲུག་གི་རང་བཙན་དང་ས་ཁྱོན་གཅིག་སྒྲིལ་བདེ་སྲུང་གཅིག་མཐུན་དེ་གཉེར་སྲུང་དང་ཉེན་སྐྱོབ་སྲུང་སྐྱོབ་འབད་དགོ་པའི་ཁར་སྤྱི་ཚོགས་ཀྱི་གསལ་བརྡ་རྣམས་དང་རྒྱལ་ཡོངས་ཞབས་ཏོག་ཞུ་དགོ། གཉིས་པ། འབྲུག་པའི་མི་སེར་གཅིག་ལུ་རྒྱལ་ཁབ་ཀྱི་མཐའ་འཁོར་དང་ལམ་སྲོལ་སྲོལ་རྒྱུན་དེ་གཉེར་སྲུང་དང་ཉེན་སྐྱོབ་བརྩི་བཀུར་ཞུ་དགོ་པའི་འགན་ཁུར་ཡོད། གསུམ་པ། འབྲུག་པའི་མི་སེར་གཅིག་གིས་ཆོས་ལུགས་སྐད་ཡིག་ལུང་ཕྱོགས་ཡང་ན་དབྱེ་ཚན་འདྲ་མིན་ཚུ་ལུ་མ་བལྟ་བར་འབྲུག་མི་ཡོངས་ཀྱི་བར་ན་བཟོད་སེམས་དང་ཕན་ཚུན་བརྩི་བཀུར་དང་སྤུན་ཟླའི་འདུ་ཤེས་བསྐྱེད་དགོ། བཞི་པ། མི་ངོ་གཅིག་གིས་རྒྱལ་ཡོངས་ཀྱི་རྒྱལ་དར་དང་རྒྱལ་ཡོངས་བརྟན་བཞུགས་ལུ་བརྩི་བཀུར་ཞུ་དགོ། ལྔ་པ། མི་ངོ་གཅིག་གིས་གཞན་ལུ་གནོད་འཚེའམ་མནར་གཅོད་སྲོག་གཅོད་ཡང་ན་དྲག་ཐོང་དབང་བཙོང་ཨམ་སྲུའམ་ཨ་ལུ་མི་ངོ་གཞན་ག་ལུ་ཨིན་རུང་ལོག་སྤྱོད་འབྲེལ་བའི་བྱ་བ་ཚུ་ལུ་བཟོད་སེམས་བསྐྱེད་ནི་མེད་པར་ཡང་ན་གཏོགས་ནི་མེད་པའི་ཁར་དེ་ལུགས་ཀྱི་བྱ་བ་ཚུ་ སྔོན་འགོག་ལུ་མཁོ་བའི་ཐབས་ཤེས་སྒྲིག་དགོ། དྲུག་པ། མི་ངོ་གཅིག་ལུ་བད་ཀན་གྱི་ཉམས་རྒུདཔ་ཚུ་ལུ་དང་འབྱུང་ཁམས་ཀྱི་རྐྱེན་ངན་བྱུང་བའི་སྐབས་སྤྱི་ཕན་གྱི་གྲོགས་རམ་གང་དྲག་འབད་དགོ་པའི་ཁག་འགན་ཡོད། བདུན་པ། མི་ངོ་གཅིག་ལུ་སྤྱི་དངུལ་ཉེན་སྲུང་འཐབ་དགོ་པའི་ཁག་འགན་ཡོད། བརྒྱད་པ། མི་ངོ་གཅིག་ལུ་ཁྲིམས་དང་འཁྲིལ་བའི་ཁྲལ་འབབ་ཚུ་ཕུལ་དགོ་པའི་ཁག་འགན་ཡོད། དགུ་པ། མི་ག་ར་གིས་དྲང་ཁྲིམས་གོང་ལུ་བཀུར་ནི་དང་ངན་ལྷད་ཀྱི་བཟློག་ཐབས་སྒྲིག་དགོ་པའི་འགན་ཁུར་ཡོད། 10 པ། མི་ག་ར་གིས་ཁྲིམས་ལུགས་སྤུན་གྲོགས་ཀྱི་དང་ལེན་འབད་དགོ་པའི་འགན་ཁུར་ཡོད། 11 པ། མི་ག་ར་གིས་རྩ་ཁྲིམས་ཆེན་མོ་འདིའི་དགོངས་དོན་ཚུ་ལུ་བརྩི་བཀུར་ཞུ་ནི་དང་གནས་དགོ་པའི་འགན་ཁུར་དང་ཁག་འགན་ཡོད། རྩ་ཚན་དགུ་པ། རྒྱལ་ཁམས་ཀྱི་སྲིད་བྱུས་གཞི་རྩ། དང་པ། རྒྱལ་ཁམས་ཀྱིས་འཛམ་གླིང་འདི་ནང་ཞི་བདེ་དང་མཐུན་ལམ་ལུ་བརྩོན་པའི་ཡར་འཕེལ་ཅན་དང་ཕུན་སུམ་ཚོགས་པའི་རྒྱལ་ཁབ་ཅིག་ནང་འབྲུག་པའི་མི་སེར་ཚུ་གི་དོན་ལུ་སྤུས་ཚད་ལེགས་ལྡན་གྱི་མི་སེར་ངེས་བརྟན་འབྱུང་ཐབས་ལུ་རྩ་ཚན་འདི་ནང་བཀོད་དེ་ཡོད་པའི་རྒྱལ་ཁམས་ཀྱི་སྲིད་བྱུས་གཞི་རྩ་ཚུ་སྦྱོར་འཇུག་འབད་ནི་ལུ་བརྩོན་ཤུགས་བསྐྱེད་དགོ། གཉིས་པ། རྒྱལ་ཁམས་ཀྱིས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྗེས་སུ་འཇུག་ཚུགས་པའི་ཆ་རྐྱེན་ཚུ་ཡར་དྲག་གཏང་ནིའི་དོན་གཉེར་བསྐྱེད་དགོ། གསུམ་པ། རྒྱལ་ཁམས་ཀྱིས་ཁྲིམས་ཀྱི་རིང་ལུགས་ལུ་གཞི་བཞག་པའི་འགྲོ་བ་མིའི་ཐོབ་དབང་དང་ཆེ་མཐོ་གི་ཉེན་སྐྱོབ་གཉའ་གནོན་དང་ཕྱོགས་རིས་འཚེ་བ་ལས་བྲལ་བའི་མི་སྡེ་ཅིག་བཟོ་ནི་དང་མི་སེར་གྱི་གཞི་རྟེན་ཐོབ་དབང་དང་དལ་དབང་ཚུ་ངེས་བརྟན་ཡོདཔ་བཟོ་ནི་ལུ་བརྩོན་ཤུགས་བསྐྱེད་དགོ། བཞི་པ། རྒྱལ་ཁམས་ཀྱིས་འབྲུག་ནང་འཁོད་ཀྱི་མི་ངོ་ཆ་མཉམ་གྱི་བརྒྱུད་འཕྲིན་ཡང་ན་འཕྲུལ་རིག་འགྲིམ་འགྲུལ་བརྒྱུད་འབྲེལ་གྱི་བརྒྱུད་ལམ་གཞན་ཚུ་ཁྲིམས་འགལ་གྱི་འཇབ་འཛིང་ཡང་ན་བར་དཀྲོག་ཚུ་ལས་ཉེན་སྐྱོབ་འབད་ནི་ལུ་བརྩོན་ཤུགས་བསྐྱེད་དགོ། ལྔ་པ། རྒྱལ་ཁམས་ཀྱིས་དྲང་སྙོམས་དང་དྭངས་གསལ་མགྱོགས་རིམ་གྱི་སྒོ་ལས་དྲང་ཁྲིམས་སྨིན་ནི་ལུ་བརྩོན་ཤུགས་བསྐྱེད་དགོ། དྲུག་པ། རྒྱལ་ཁམས་ཀྱི་དཔལ་འབྱོར་ཡང་ན་ལྕོགས་གྲུབ་མེད་པའི་རྒྱུ་མཚན་གཞན་ལུ་བརྟེན་མི་ངོ་ག་ལུ་ཨིན་རུང་དྲང་ཁྲིམས་བཀག་འགོག་མི་འབད་ནིའི་དོན་ལུ་ཁྲིམས་ཀྱི་སྟེགས་སོགས་གནང་ནི་ལུ་བརྩོན་ཤུགས་བསྐྱེད་དགོ། བདུན་པ། རྒྱལ་ཁམས་ཀྱིས་དོ་ཟླ་མི་མཉམ་པའི་འོང་འབབ་དང་རྒྱུ་ནོར་སྤྱི་དབང་གང་ཉུང་བཟོ་ནིའི་སྲིད་བྱུས་ཚུ་ཡར་རྒྱས་བཏང་སྟེ་བསྟར་སྤྱོད་འབད་ནི་དང་ངོ་རྐྱང་ཚུ་དང་རྒྱལ་ཁམས་ཀྱི་ས་གནས་སོ་སོར་སྡོད་མི་ཚུ་གི་བར་ན་དམངས་ཀྱི་མཐུན་རྐྱེན་ཚུ་སྤྱི་སྙོམས་ཀྱིས་བཀྲམ་སྤེལ་འབད་ནི་ལུ་བརྩོན་ཤུགས་བསྐྱེད་དགོ། བརྒྱད་པ། རྒྱལ་ཁམས་ཀྱིས་རྒྱལ་ཡོངས་ཀྱི་ཐོན་ཁུངས་བགོ་སྐལ་ཐོག་ལས་དོ་ཟླ་མཉམ་པའི་མི་སྡེའི་དཔལ་འབྱོར་གོང་འཕེལ་འབྱུང་ཐབས་ལུ་དགོས་མཁོ་སོ་སོ་གཞི་བཞག་སྟེ་རྫོང་ཁག་ཆ་མཉམ་ལུ་སྤྱི་སྙོམས་ཀྱི་སྐྱོང་བཞག་ངེས་པར་འཐབ་ནི་ལུ་བརྩོན་ཤུགས་བསྐྱེད་དགོ། དགུ་པ། རྒྱལ་ཁམས་ཀྱིས་གུ་ཡངས་དང་ཡར་འཕེལ་ཅན་གྱི་དཔལ་འབྱོར་ཡར་དྲག་དང་རང་མགོ་རང་འདྲོངས་ཀྱི་དཔལ་འབྱོར་སྒྲུབ་ནི་ལུ་བརྩོན་ཤུགས་བསྐྱེད་དགོ། 10 པ། རྒྱལ་ཁམས་ཀྱི་ཚོང་ལམ་འགྲན་བསྡུར་དྲང་སྙོམས་ཀྱི་སྒོ་ལས་སྒེར་སྡེ་གོང་འཕེལ་བཏང་ནི་ལུ་བློ་སྐུལ་འབད་དེ་ཚོང་འབྲེལ་གྱི་རྐྱང་འཛིན་སྔོན་འགོག་འབད་དགོ། 11 པ། རྒྱལ་ཁམས་ཀྱིས་མི་སེར་ཚུ་ལུ་འདང་ངེས་ཀྱི་འཚོ་རྟེན་ཐོབ་ཚུགས་པའི་སྐབས་དོན་ཚུ་ཡར་དྲག་བཏང་ནི་ལུ་བརྩོན་ཤུགས་བསྐྱེད་དགོ། 12 པ། རྒྱལ་ཁམས་ཀྱིས་ལཱ་འབད་ནི་དང་ལག་རྩལ་ལམ་སྟོན་སྦྱོང་བརྡར་དྲང་བདེན་དང་བྱ་ཐབས་བདེ་བའི་ལཱ་གི་ཆ་རྐྱེན་ཚུ་གི་ཐོབ་དབང་ངེས་བརྟན་བཟོ་ནི་ལུ་བརྩོན་ཤུགས་བསྐྱེད་དགོ། 13 པ། རྒྱལ་ཁམས་ཀྱིས་རྒྱུ་མཚན་ལྡན་པའི་ལཱ་གི་ཆུ་ཚད་ཚད་འཛིན་དང་དངུལ་ཕོགས་ཡོད་པའི་དུས་མཚམས་ངལ་གསོ་བརྩིས་ཏེ་ངལ་གསོ་དང་དལ་ཁོམ་གྱི་ཐོབ་དབང་ཡོདཔ་ངེས་བརྟན་བཟོ་ནི་ལུ་བརྩོན་ཤུགས་བསྐྱེད་དགོ། 14 པ། རྒྱལ་ཁམས་ཀྱིས་རང་གི་ལཱ་དང་བསྟུན་ཏེ་དྲང་སྙོམས་དང་རྒྱུ་མཚན་ལྡན་པའི་གླ་ཡོན་གྱི་ཐོབ་དབང་ཡོདཔ་ངེས་བརྟན་བཟོ་ནི་ལུ་བརྩོན་ཤུགས་བསྐྱེད་དགོ། 15 པ། རྒྱལ་ཁམས་ཀྱིས་ཤེས་ཡོན་ལུ་བརྟེན་ཏེ་མིའི་གཤིས་སྤྱོད་ཁྲིད་པོ་གོང་འཕེལ་བཏང་ནི་ལུ་དམིགས་ཏེ་མི་སེར་ཆ་མཉམ་གྱི་ཤེས་བྱ་དང་ཁྱད་ཆོས་རིག་རྩལ་གྱི་ལེགས་བཅོས་དང་འཕེལ་རྒྱས་བཏང་ནིའི་དོན་ལས་ཤེས་ཡོན་བྱིན་ནི་ལུ་བརྩོན་ཤུགས་བསྐྱེད་དགོ། 16 པ། རྒྱལ་ཁམས་ཀྱིས་སློབ་གྲྭ་འཛུལ་རན་པའི་ལོ་ཚོད་ལོན་མི་ཨ་ལུ་ཆ་མཉམ་ལུ་སློབ་རིམ་10པ་ཚུན་ཤེས་ཡོན་སྟོང་འབབ་བྱིན་ནི་དང་བཟོ་རིག་དང་མཁས་རིག་གི་ཤེས་ཡོན་དེ་སྤྱིར་བཏང་གི་ཡོདཔ་ངེས་བརྟན་བཟོ་ནི་དང་མཐོ་རིམ་ཤེས་ཡོན་དེ་གཟེངས་ཐོན་ལུ་གཞི་བཞག་སྟེ་ཆ་མཉམ་ལུ་འདྲ་མཉམ་ཐོབ་ཚུགསཔ་བཟོ་དགོ། 17 པ། རྒྱལ་ཁམས་ཀྱིས་ཨམ་སྲུ་ནག་ཚོང་དང་སྨད་ཚོང་དམངས་སྒེར་གྱི་ས་ཁོངས་གཉིས་ཆ་རའི་ནང་ལཱ་ས་ལོག་སྤྱོད་འཚེ་བ་སུན་གཙེར་འཇིགས་སྐུལ་བརྩིས་པའི་ཕྱོགས་རིས་དང་བཀོལ་ཉེས་ཀྱི་རྣམ་པ་མ་འདྲཝ་ཚུ་རྩ་མེད་བཟོ་ནི་ལུ་འོས་འཚམ་ལྡན་པའི་ཐབས་ལམ་སྒྲིག་ནི་ལུ་བརྩོན་ཤུགས་བསྐྱེད་དགོ། 18 པ། རྒྱལ་ཁམས་ཀྱིས་ཨ་ལུ་ཚུ་ནག་ཚོང་དང་སྨད་ཚོང་ལོག་སྤྱོད་འཚེ་བ་དམའ་འབེབས་ཀྱི་བཀོལ་སྤྱོད་དང་དཔལ་འབྱོར་གྱི་བཀོལ་ཉེས་བརྩིས་པའི་ཕྱོགས་རིས་དང་བཀོལ་ཉེས་ཀྱི་རྣམ་པ་མ་འདྲཝ་ཚུ་ལས་ཉེན་སྐྱོབ་ངེས་བརྟན་བཟོ་ནིའི་དོན་ལུ་འོས་འཚམ་ལྡན་པའི་ཐབས་ལམ་སྒྲིག་ནི་ལུ་བརྩོན་ཤུགས་བསྐྱེད་དགོ། 19 པ། རྒྱལ་ཁམས་ཀྱི་མི་སྡེ་ཚུའི་མཉམ་འབྲེལ་དང་ཉེས་ཚན་འདུ་ཤེས་ཀྱི་བརྟན་གཞི་གཅིག་སྒྲིལ་ལུ་ཕན་རླབས་ཆེ་བའི་ཆ་རྐྱེན་ཚུ་ཡར་དྲག་གཏང་ནི་ལུ་བརྩོན་ཤུགས་བསྐྱེད་དགོ། ཉི་ཤུ་པ། རྒྱལ་ཁམས་ཀྱི་འགྲོ་བ་ཀུན་ཁྱབ་ཀྱི་ཁྱད་ཆོས་དང་སངས་རྒྱས་པའི་གྲུབ་མཐར་རྩ་བ་འཛིན་པའི་ལེགས་ལྡན་དང་བྱམས་སྙིང་ལྡན་པའི་མི་སྡེ་ཅིག་ཡུན་བརྟན་གོང་འཕེལ་དངོས་སུ་འབྱུང་ཚུགས་པའི་གནས་སྟངས་བཟོ་ནི་ལུ་དོན་གཉེར་བསྐྱེད་དགོ། 21པ། རྒྱལ་ཁམས་ཀྱི་དེང་རབས་དང་སྔར་སྲོལ་གསོ་དཔྱད་ཀྱི་ཐོག་ལས་མི་མང་གསོ་བའི་གཞི་གནས་ཞབས་ཏོག་ཚུ་སྟོང་པར་ཐོབ་ཚུགསཔ་བཟོ་དགོ། 22པ། རྒྱལ་ཁམས་ཀྱི་ནད་གཞི་དང་དབང་པོ་ལུ་ཐོ་ཕོག་པ་ཡང་ན་ཐབས་མེད་ཀྱི་གནས་ལུ་ཐུག་སྟེ་འཚོ་རྟེན་འདང་ངེས་མེད་པའི་སྐབས་བདེ་སྲུང་སྒྲིག་ནི་ལུ་བརྩོན་ཤུགས་བསྐྱེད་དགོ། 23པ། རྒྱལ་ཁམས་ཀྱི་མི་སྡེའི་ལམ་སྲོལ་གྱི་འཚོ་བའི་ནང་རང་མོས་ཀྱི་བཅའ་མར་གཏོགས་ནི་ལུ་བློ་སྐྱེད་དང་སྒྱུ་རྩལ་དང་ཚན་རིག་ཚུ་ཡར་དྲག་གཏང་ནི་འཕྲུལ་རིག་གསར་གཏོད་ལུ་དང་དོད་བསྐྱེད་བཅུག་དགོ། 24པ། རྒྱལ་ཁམས་ཀྱིས་རྒྱལ་ཁབ་ཚུ་དང་གཅིག་ཁར་ལེགས་སྨོན་དང་མཐུན་འབྲེལ་ཡར་དྲག་གཏང་ནི་དང་རྒྱལ་སྤྱིའི་ཁྲིམས་དང་ཆིངས་ཡིག་གི་འགན་ཁུར་ཚུ་ལུ་བརྩི་བཀུར་བསྐྱེད་དེ་འཛམ་གླིང་ཞི་བདེ་དང་བདེ་སྲུང་ཡར་དྲག་གཏང་ནི་ལུ་ཞི་བདེའི་ཐབས་ལམ་གྱི་སྐོར་ལས་རྒྱལ་སྤྱིའི་རྙོག་འཛིང་ཚུ་སེལ་ཐབས་ཀྱི་བློ་སྐྱེད་འབད་ནི་ལུ་བརྩོན་ཤུགས་བསྐྱེད་དགོ། རྩ་ཚན་10པ། སྤྱི་ཚོགས། དང་པ། འབྲུག་ལུ་སྤྱི་ཚོགས་ཅིག་ཡོད་དགོ་མི་འདི་ལུ་རྩ་ཁྲིམས་ཆེན་མོ་འདིའི་ནང་གསལ་ལྟར་ཁྲིམས་བཟོའི་དབང་ཚད་ཡོངས་རྫོགས་ཡོད་པའི་ཁར་སྤྱི་ཚོགས་འདི་ནང་འབྲུག་རྒྱལ་པོ་མཆོག་དང་རྒྱལ་ཡོངས་ཚོགས་སྡེ་རྒྱལ་ཡོངས་ཚོགས་འདུ་བཅས་ཚུདཔ་ཨིན། གཉིས་པ། སྤྱི་ཚོགས་ཀྱི་སྲིད་བྱུས་དང་གནད་དོན་དཔྱད་ཡིག་ཚུ་དང་ཁྲིམས་ཡིག་གཞན་རྒྱལ་ཁམས་ཀྱི་མཛད་སྒོའི་ལྟ་ཞིབ་ཚུ་མི་མང་བསྐྱར་ཞིབ་ཐོག་ལས་གཞུང་གིས་མི་སེར་གྱི་རེ་འདོད་བསྐང་ནི་དང་རྒྱལ་ཁབ་ཀྱི་མཐའ་དོན་ཉེན་སྲུང་འཐབ་ཚུགསཔ་ངེས་གཏན་བཟོ་དགོ། གསུམ་པ། སྤྱི་ཚོགས་ཀྱི་འཐུས་མི་ཚུ་གི་བཙག་འཐུ་འདི་རྒྱལ་ཁབ་ཀྱི་བཙག་འཐུ་དང་འབྲེལ་བའི་ཁྲིམས་ཀྱི་དགོངས་དོན་དང་འཁྲིལ་དགོ། བཞི་པ། མི་ངོ་གཅིག་གིས་དུས་གཅིག་ལུ་རྒྱལ་ཡོངས་ཚོགས་སྡེ་དང་རྒྱལ་ཡོངས་ཚོགས་འདུ་ཡང་ན་ས་གནས་ཀྱི་གཞུང་གཅིག་གི་འཐུས་མི་འབད་ནི་མེད། ལྔ་པ། འབྲུག་རྒྱལ་པོ་མཆོག་གིས་སྤྱིར་བཏང་བཙག་འཐུ་ཐེངས་རེའི་ཤུལ་ལས་སྤྱི་ཚོགས་ཀྱི་ཞལ་འཛོམས་དང་པ་ཚོགས་ནི་འབོད་སྐུལ་གནང་ནི། དྲུག་པ། སྤྱི་ཚོགས་ཀྱི་ཞལ་འཛོམས་ཚར་རེ་ཚོགས་ནི་འགོ་བཙུགསཔ་ད་སྤྱི་ཚོགས་ལྷན་བཞུགས་ནང་འབྲུག་རྒྱལ་པོ་མཆོག་ཆིབས་གྲལ་ཐོག་ལས་གདན་འདྲེན་ཞུ་དགོ། ཚོགས་ཐེངས་རེ་རེ་བཞིན་དུ་བཞུགས་གྲལ་ཕུན་སུམ་ཚོགས་པའི་རྟེན་འབྲེལ་དང་བཅསཔ་སྦེ་སྒོ་འབྱེད་གནང་ནི་དང་ཚོགས་ཐེངས་རེ་རེ་བཞིན་དུ་བཀྲ་ཤིས་སྨོན་ལམ་གྱིས་མཇུག་བསྡུ་དགོ། བདུན་པ། འབྲུག་རྒྱལ་པོ་མཆོག་གིས་ཚོགས་ཁང་གང་རུང་ཅིག་གི་མཛད་རིམ་ཡང་ན་སྤྱི་ཚོགས་ལྷན་བཞུགས་སྐབས་ལུ་ནམ་ར་ཨིན་རུང་ཕན་རླབས་ཡོད་པར་གཟིགས་ཚེ་གསུང་བཤད་གནང་ནི་ཡང་ན་སྐུ་ངལ་ཞུ་ནི། བརྒྱད་པ། འབྲུག་རྒྱལ་པོ་མཆོག་གིས་ཚོགས་ཁང་གང་རུང་ཅིག་ཡང་ན་ཚོགས་ཁང་གཉིས་ཆ་ར་ལུ་ཕན་རླབས་ཡོད་པར་གཟིགས་ཚེ་བཀའ་འཕྲིན་གནང་ནི། དགུ་པ། བཀའ་འཕྲིན་གསན་པའི་ཚོགས་ཁང་འདི་གིས་བཀའ་དོན་འདི་གང་མགྱོགས་དང་ལེན་འབད་དེ་འབྲུག་རྒྱལ་པོ་མཆོག་ལུ་ཚོགས་ཁང་འདིའི་བསམ་འཆར་ཕུལ་དགོ། 10པ། བློན་ཆེན་གྱིས་གཞུང་གི་ཁྲིམས་བཟོ་དང་ལོ་ལྟར་འཆར་གཞི་ཁར་གཞུང་གི་གཙོ་རིམ་དང་བཅས་པའི་རྒྱལ་ཁབ་ཀྱི་གནས་སྟངས་སྐོར་ལས་ལོ་ལྟར་སྙན་ཞུ་ཅིག་འབྲུག་རྒྱལ་པོ་མཆོག་དང་སྤྱི་ཚོགས་ལྷན་བཞུགས་ལུ་ཕུལ་དགོ། 11པ། ཚོགས་ཁང་གཉིས་ཀྱིས་རང་སོའི་བྱ་བའི་གནད་སྤྱི་གི་བཅའ་ཡིག་གཏན་འཁེལ་བཟོ་དགོ་པའི་ཁར་ཚོགས་ཁང་རང་སོའི་མཛད་རིམ་ཚུ་བཅའ་ཡིག་དང་འཁྲིལ་ཏེ་འགོ་འདྲེན་འཐབ་དགོ། ཚོགས་ཁང་རང་སོའི་ནང་སྤྱི་ཚོགས་ཀྱི་ལས་སྒོ་ལག་ལེན་འཐབ་ནིའི་དོན་ལུ་ཚོགས་ཆུང་ཚུ་བསྐོ་བཞག་འབད་དགོ་པའི་སྐོར་རང་སོའི་བྱ་བའི་གནད་སྤྱི་གི་བཅའ་ཡིག་ནང་བཀོད་དགོ། 12པ། འཕྲལ་མཁོའི་གནས་སྟངས་ལུ་བརྟེན་ཏེ་དགོས་དོན་ཐོན་ཚེ་འབྲུག་རྒྱལ་པོ་མཆོག་གི་བཀའ་རྒྱའི་ཐོག་ལུ་ཚོགས་དཔོན་དང་ཁྲི་འཛིན་གྱིས་སྤྱི་ཚོགས་ཀྱི་དམིགས་བསལ་ཞལ་འཛོམས་ཅིག་ཚོགས་དགོ། 13པ། སྤྱི་ཚོགས་ཀྱི་འཐུས་མི་རེ་ལུ་ཚོགས་རྒྱན་རེ་ཡོད། ཚོགས་རྒྱན་འདྲ་མཉམ་གྱི་གྲལ་གནས་སྐབས་ཚོགས་དཔོན་ཡང་ན་ཁྲི་འཛིན་ལུ་ཐག་བཅད་ཀྱི་ཚོགས་རྒྱན་རེ་ཡོདཔ་ཨིན། 14པ། རྒྱལ་ཡོངས་ཚོགས་སྡེ་ཡང་ན་རྒྱལ་ཡོངས་ཚོགས་འདུའི་ཚོགས་ཐེངས་རེ་ནང་འཐུས་མིའི་ཚོགས་གྲངས་འདི་ཚོགས་ཁང་རང་སོའི་འཐུས་མི་ཡོངས་བསྡོམས་ཀྱི་གསུམ་ཆ་གཉིས་ལས་མ་ཉུང་བར་དགོཔ་ཨིན། 15པ། སྤྱི་ཚོགས་ཀྱི་མཛད་རིམ་ཚུ་མི་མང་ཀུན་མཐོང་ཐོག་ལུ་འབད་དགོཔ་ཨིན། ཨིན་རུང་སྤྱི་བདེའམ་རྒྱལ་ཡོངས་ཀྱི་བདེ་སྲུང་ཡང་ན་གནས་སྟངས་གཞན་གང་རུང་ཅིག་ལས་བརྟེན་པའི་ཁྱབ་སྤེལ་གྱིས་སྤྱི་དོན་ལུ་ཚབས་ཆེ་བའི་གནོད་པ་འབྱུང་སྲིད་པའི་ཐབས་མེད་ཀྱི་གནད་རེ་ཐོན་ཚེ་ཚོགས་དཔོན་ཡང་ན་ཁྲི་འཛིན་གྱིས་གསར་འགོད་པ་དང་མི་མང་ཚུ་མཛད་རིམ་ཆ་མཉམ་ཡང་ན་དེའི་ཆ་ཤས་ཅིག་ལས་བཀག་ཆོག། 16པ། སྤྱི་ཚོགས་ལྷན་བཞུགས་ཀྱི་མཛད་རིམ་ཚུ་ཚོགས་དཔོན་གྱིས་ཚོགས་གཙོ་འབད་ནི་དང་ཚོགས་ཁང་ལྷན་བཞུགས་ཚོགས་ས་འདི་རྒྱལ་ཡོངས་ཚོགས་སྡེའི་ཚོགས་ཁང་ནང་ཨིན། 17པ། གནས་ཡུན་ཚང་སྟེ་མེན་པར་ རྒྱུ་མཚན་གཞན་ལུ་བརྟེན་ཏེ་སྤྱི་ཚོགས་ཀྱི་འཐུས་མི་གཅིག་གི་གོ་གནས་ས་སྟོང་འཐོན་ཚེ་ས་སྟོང་བསུབ་ནིའི་དོན་ལུ་ས་སྟོང་འཐོན་པའི་ཚེས་གྲངས་ལས་ཉིན་གྲངས་90ནང་འཁོད་འཐུས་མི་ཅིག་བཙག་འཐུ་འབད་དགོ། 18པ། སྤྱི་ཚོགས་ཀྱི་འཐུས་མི་ཚུ་གིས་རང་སོའི་ཁག་འགན་མ་ལེན་པའི་ཧེ་མ་རྩ་ཁྲིམས་ཆེན་མོ་འདི་ཟུར་དེབ་གསུམ་པའི་ནང་བཀོད་པའི་གོ་གནས་ཀྱི་དམ་བཅའམ་ངོས་ལེན་ཕུལ་དགོ། 19པ། བློན་ཆེན་དང་བློན་པོ་ཚུ་ཚོགས་དཔོན་གོང་འོག་རྒྱལ་ཡོངས་ཚོགས་སྡེའི་ཁྲི་འཛིན་གོང་འོག་བཅས་ཀྱིས་རང་སོའི་ཡིག་ཚང་ནང་མ་འཛུལ་བའི་ཧེ་མ་རྩ་ཁྲིམས་ཆེན་མོ་འདིའི་ཟུར་དེབ་བཞི་པའི་ནང་བཀོད་པའི་གསང་བའི་དམ་བཅའམ་ངོས་ལེན་ཕུལ་དགོ། 20པ། སྤྱི་ཚོགས་ཀྱི་འཐུས་མི་ཆ་མཉམ་གྱིས་ཚོགས་ཁང་གི་སྒྲིག་ལམ་དང་ཆེ་མཐོང་གི་རྒྱུན་སྐྱོང་འཐབ་དགོ་པའི་ཁར་སྐུར་འདེབས་ཀྱི་བྱ་སྤྱོད་དང་བུང་ཤོག་སྤྱོད་ནི་ལས་འཛེམ་དགོ། 21པ། སྤྱི་ཚོགས་ཡང་ན་དེའི་ཚོགས་ཆུང་གང་ཞིག་གི་འཐུས་མི་ཚུ་གིས་སྤྱི་ཚོགས་ནང་རང་སོའི་བྱ་སྒོ་སྒྲུབ་པའི་སྐབས་བསམ་འཆར་གང་རུང་ཅིག་བརྗོད་པའམ་ཚོགས་རྒྱན་བཙུགས་ལུགས་ལས་བརྟེན་འདྲི་རྩད་ཡང་ན་འཛིན་བཟུང་དོ་དམ་ཉེས་བཤེར་ཚུ་ལས་བཀག་ཆ་ཡོདཔ་ད་མི་ངོ་ག་ལུ་ཨིན་རུང་སྤྱི་ཚོགས་ཀྱི་དབང་འཛིན་འོག་ལུ་སྙན་ཞུ་གང་རུང་ཅིག་ཡང་ན་ཡིག་ཆ་དང་མཛད་རིམ་བཀོད་པའམ་པར་སྐྲུན་བཅས་ལུ་བརྟེན་ཉེས་པ་མེད་ནི་མེད། 22པ། འཐུས་མི་ཚུ་གིས་རང་སོའི་འགན་ཁུར་སྒྲུབ་ནི་དང་འབྲེལ་ཏེ་ངན་ལྷད་ཀྱི་བྱ་བ་འབྲི་མི་ཚུ་འདི་ནང་འཁོད་པའི་བཀག་ཆ་གིས་འགབ་ནི་མེདཔ། ཆེད་མངགས་ཀྱིས་ཁ་སླབ་ནི་ཡང་ན་ཚོགས་རྒྱན་བཙུགས་ལུགས་སྒྲིག་ནིའི་དོན་ལུ་ཏི་རུའམ་རིན་ཐང་ཅན་གྱི་ཁེ་ཕན་ཚུ་ལེན་ནིའི་བྱ་བ་གཞན་བཀག་ཆ་འདི་གིས་འགབ་ནི་མེད། 23པ། འཐུས་མི་གཅིག་གིས་བཀག་ཆའི་ཐོབ་དབང་འབྲེལ་ཐག་སྒྲིལ་ནིའི་དོན་ལུ་ཚོགས་ཁང་སོ་སོའི་འཐུས་མི་ཡོངས་བསྡོམས་ཀྱི་གསུམ་ཆ་གཉིས་ལས་མ་ཉུངམ་ཅིག་གིས་མོས་མཐུན་བྱུང་དགོཔ་ཨིན། 24པ། རྒྱལ་ཡོངས་ཚོགས་འདུ་དང་རྒྱལ་ཡོངས་ཚོགས་སྡེ་གིས་ཚོགས་ཁང་རང་སོའི་ཞལ་འཛོམས་དང་པ་ཚོགས་པའི་ཚེས་གྲངས་ལས་བརྩིས་ཏེ་ལོ་ངོ་ལྔའི་རིང་འཕྲོ་མཐུད་དེ་གནས་དགོ། རྒྱལ་ཡོངས་ཚོགས་སྡེ་གིས་རང་གི་ལོ་ལྔའི་གནས་ཡུན་ཧྲིལ་བུ་ཚང་དགོཔ་དང་རྒྱལ་ཡོངས་ཚོགས་འདུའི་ཐད་བློན་ཆེན་གྱིས་འབྲུག་རྒྱལ་པོ་མཆོག་ལུ་གྲོས་འདེབས་ཕུལ་ཐོག་ཡང་ན་རྒྱལ་ཡོངས་ཚོགས་སྡེའི་ནང་གཞུང་ལུ་ཡིད་ཆེས་མེད་པའི་ཚོགས་རྒྱན་གྱི་གྲོས་དོན་ཅིག་ཆ་འཇོག་གྲུབ་པའམ་རྩ་ཚན་15པའི་དོན་ཚན་12པ་དང་འཁྲིལ་ཏེ་གནས་ཡུན་མ་ཚང་གོང་ལས་རྩ་འགྲོལ་བཏང་ཆོག། 25པ། རྩ་ཚན་དང་པའི་དོན་ཚན་10པ་ལས་མ་འགལ་བར་འབྲུག་གི་ཉེན་རྟོག་གྲུབ་པའི་ཆ་གནས་ཅན་གྱི་རྒྱལ་སྤྱིའི་མཐུན་གྲོས་དང་འགན་འཛིན་ཆིངས་ཡིག་དཔྱད་གཞིའི་འགན་འཛིན་གན་རྒྱ་ཚུ་འཕྲོ་མཐུད་དེ་ཁྱབ་དབང་ཡོདཔ་ཨིན་རུང་ཕྱིན་ཆད་གཞུང་གིས་ངོས་སྦྱོར་ཚུལ་མཐུན་གྲུབ་པའི་རྒྱལ་སྤྱིའི་མཐུན་གྲོས་དང་འགན་འཛིན་ཆིངས་ཡིག་དཔྱད་གཞིའི་འགན་འཛིན་གན་རྒྱ་བཅས་རྩ་ཁྲིམས་ཆེན་མོ་འདི་དང་མ་མཐུན་ན་མ་གཏོགས་སྤྱི་ཚོགས་ཀྱིས་རྒྱབ་སྣོན་གནང་བཞིནམ་ལས་རྐྱངམ་ཅིག་རྒྱལ་ཁབ་ཀྱི་ཁྲིམས་སྦེ་ཆ་བཞག་དགོ། ལགས་སོ་ལགས། ད་ལྟོ་བཟུམ་ཅིག་འབད་བ་ཅིན་ཆུ་ཚོད་2ཀྱི་རྩ་ཁྲིམས་དང་བཅའ་ཁྲིམས་ཀྱི་ལས་རིམ་འདི་དེ་ཅིག་སྦེ་སྙན་གསན་ཚར་ཡི་ཟེར་ཞུ་ནི་ལགས། ཏེ་དང་ཕུ་ང་བཅས་ར་ཕམ་འདི་ཚུ་གིས་ག་དེ་སྦེ་སླབ་ནི་འདུག་ཟེར་བ་ཅིན་དགའ་སྐྱིད་ཀྱི་རྩ་བ་ཞི་བདེ། ཞི་བདེ་གི་རྩ་བ་ཁྲིམས་ཟེར། ཏེ་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་འདི་དགོཔ་འདྲཝ་ཅིག་འབད་བ་ཅིན་གཙོ་བོ་ག་ཅི་ཁག་ཆེ་ཟེར་བ་ཅིན་རྒྱལ་ཁབ་འདི་ནང་ལུ་མི་ལུ་ཁྲིམས་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཏེ་ང་བཅས་ར་མི་དབང་མངའ་བདག་རིན་ཆེན་གྱིས་གཙོས་པའི་གི་ཏེ་རྒྱལ་ཁབ་ནང་ལུ་ཕྱག་ལཱ་གནང་མི་འདི་ཚུ་གིས་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་འདི་མ་བཏུབ་བཏུབ་སྦེ་བྱུང་ནི་གི་དོན་ལས་རྩ་ཁྲིམས་ཅིག་མ་བཏུབ་བཏུབ་སྦེ་བརྩམས་གནང་སྟེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་ཙམ་ཙམ་ཅིག་གིས་ཏེ་ང་བཅས་མི་འདི་ཚུ་གི་སེམས་ལུ་བདེ་བ་དང་ལུས་ལུ་བདེ་བ་ཐོབ་ག་ཟེར་བ་ཅིན་ཏེ་ཐོབ་པ་ལཱ་ཁག་འོང་ཟེར་ཞུ་ནི་ལགས། ད་ག་ཅི་ལས་བརྟེན་ཏེ་གི་སྦེ་ཐོབ་འོང་ཟེར་བ་ཅིན་ཁྲིམས་ཡོད་པའི་གི་ཁར་ལུ་ཁྲིམས་འདི་འབྲུགཔ་རེ་རེ་བཞིན་གྱིས་མཁྱེན་དགོཔ་འདི་ཁག་ཆེ་དྲགས་ཨིན་ཟེར་ཞུ་ནི་ལགས། ད་ཨ་ནི་འབད་འབད་ནི་དེ་གིས་འབྲུག་རྒྱང་བསྒྲགས་ལས་འཛིན་གྱིས་ཨ་རྟག་ར་དུས་ཚོད་ཨ་ནེམ་ཅིག་ཁར་ལུ་རྩ་ཁྲིམས་དང་བཅའ་ཁྲིམས་ཀྱི་ལས་རིམ་འདི་ཚུ་ཕུལ་དགོ་མི་འདི་གཙོ་བོ་ར་ང་བཅས་ར་དཔལ་ལྡན་འབྲུག་པའི་གི་རྩ་ཁྲིམས་ཆེན་མོ་འདི་ཚུ་མི་སེར་འདི་ཚུ་གིས་མཁྱེན་ཚུགས་པ་ཅིན་ཟེར་བའི་གི་ཏེ་ང་བཅས་ཀྱི་ཁ་ཐུག་ལས་དམིགས་ཡུལ་བསྐྱེད་དེ་སྦེ་དེ་སྦེ་ཕུལ་དོ་ཟེར་ཞུ་ནི། འདི་ཚུ་གིས་ཏེ་སྙན་གསན་མི་ག་ར་ལུ་ཕན་ཐོགས་པའི་གི་རེ་བ་དང་ནཱ་ལས་ཕར་ཕྱག་ལཱ་ག་ཅི་ར་གནང་སྟེ་འབད་རུང་ཏེ་དཔལ་ལྡན་འབྲུག་པའི་གི་རྩ་ཁྲིམས་ཆེན་མོ་གི་ཐུགས་ཀྱི་དགོངས་བཞེད་ལས་མ་སོང་བར་སྦེ་འགལ་མ་སོང་བར་སྦེ་ཏེ་དེ་སྦེ་མཛད་གནང་ནི་གི་རེ་བ་ཡོད་ཟེར་ཞུ་ནི་ལགས། ད་དེ་དང་གཅིག་ཁར་ལུ་ལས་རིམ་འཕྲོ་མཐུད་ནང་ལུ་འབད་བ་ཅིན་ཆུ་ཚོད་2དང་སྐར་མ་30གི་ཞབས་ཁྲ་འཐེན་ནི་གི་ལས་རིམ་འདི་ཨིན་པས། ཏེ་དེ་རན་པ་ལུ་ད་རུང་སྐར་མ་8དེ་ཅིག་གི་རྩིས་འདུག། འདི་གི་ནང་འཁོད་ལུ་ཏེ་ད་ཅི་གདམ་འཐུ་འབད་དེ་ཡོད་པའི་གི་གླུ་གཞས་འདི་ཚུ་ནཱ་ལས་རིམ་པ་སྒྲིག་སྟེ་སྦེ་ཕུལ་གེ་ཟེར་ཞུ་ནི། ད་ད་ལྟོ་བཟུམ་ཅིག་འབད་བ་ཅིན་གླུ་གཞས་འདི་ཚུ་གི་གྲས་ཁ་ལས་བུམོ་བུམོ་ཟེར་གླུ་གཞས་ག་ནི་བ་ཧན་ཏོང་ཏོ་ཅིག་ཏེ་ད་ཅི་བསྟན་འཛིན་གྱིས་དགེ་ལེགས་ཕུག་ལས་གདམ་འཐུ་འབད་དེ་ཡོད་མི་འདི་ཕུལ་དོ། ག་ར་གིས་ཐུགས་དགྱེས་པའི་སྒོ་ལས་སྙན་གསན་གནང་ཤིག་ལགས། ཆུ་མོ་ངེ་གི་ཆུ་ཆུ་ཉ་མོ་ཆེ། ད་ད་ལྟོ་འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་ཨེཕ་ཨེམ་མེ་ག་ཧརཊསི་ 90.92 98 ཀྱི་ཐོག་ལས་སྙན་གསན་ཞུ་མི་དང་དེ་བཟུམ་སྦེ་ཕེསི་བུཀ་གི་ཐོག་ལས་སྙན་གསན་ཞུ་མི་འདི་ཚུ་གིས་གླུ་གཞས་འདི་ཚུ་གི་གྲལ་ཁ་ལས་སྤང་ལུ་ཤར་བའི་ངེས་སེམས་མེ་ཏོག་ལུ་ཟེར་གླུ་གཞས་ག་ནི་བ་ཧན་ཏོང་ཏོ་ཅིག་གྲུབ་ཐོབ་བཟང་མོ་དང་དེ་བཟུམ་སྦེ་ཀུན་དགའ་རྡོ་རྗེ་དང་ཆ་རོགས་ཀྱིས་འཐེན་ཏེ་ཡོད་མི་འདི་དེ་ཅིག་སྦེ་སྙན་གསན་ཚར་ཡི། ཏེ་གླུ་གཞས་གདམ་ཁ་གནང་མི་འདི་འབད་བ་ཅིན་ད་ཅི་སག་སྟེང་ལས་རྡོ་རྗེ་ཨིན་པས་ཟེར་ཞུ་ནི་ལགས། ཏེ་རྡོ་རྗེ་ཁྱོད་ར་དང་ཁྱོད་རའི་ཕམ་སྤུན་ཆ་འདི་ཚུ་གིས་ལེགས་ཤོམ་སྦེ་ར་གསན་གསན་འོང་མནོ་བའི་རེ་བ་དང་གཅིག་ཁར་ག་ར་ཐུགས་དགྱེས་སྦེ་བཞུགས་བཞུགསཔ་འོང་མནོ་བའི་རེ་བ་ཡོད་ཟེར་ཞུ་ནི། ད་དེ་དང་གཅིག་ཁར་ལུ་ད་ལྟོ་རྒྱང་བསྒྲགས་ཁྲི་ཁང་འདི་ནང་ལུ་ཉིནམ་ཕྱི་རུ་གི་ཆུ་ཚོད་2་དང་སྐར་མ་33་དེ་ཅིག་འོང་སྟེ་སྦེ་འདུག་ལགས། དེ་འབད་ནི་འདི་གིས་སྙན་གསན་མི་ག་ར་ཐུགས་སྤྲོ་བ་བྱུང་ནི་གི་དོན་ལས་ནཱ་ལས་ཞབས་ཁྲ་འཐེན་ནི་གི་ལས་རིམ་འདི་རིམ་པ་སྒྲིག་སྟེ་སྦེ་ཕུལ་གེ་ཟེར་ཞུ་ནི། ཏེ་རིམ་གཉིས་ཀྱི་ཞབས་ཁྲ་འཐེན་ནི་གི་ལས་རིམ་ནང་གྲལ་ཁར་གཏོགས་ནི་གི་དོན་ལས་ཏེ་ཨང་གྲངས་འདི་ཚུ་ཐུགས་ཁ་ལུ་བསྣམ་མ་ཚུགསཔ་འབདཝ་ཅིག་འབད་བ་ཅིན་ད་རུང་ཚར་གཅིག་ཞུ་གེ། བརྒྱུད་འཕྲིན་ཨང་332351་དང་326864། ཏེ་བཀྲ་ཤིས་བརྒྱུད་འཕྲིན་རེ་ལག་ལེན་འཐབ་མི་ཡོད་འབད་བ་ཅིན་ 7719342། 7719343 ནང་ལུ་གོ་སྐབས་ལེནམ་འདྲཝ་ཅིག་འབད་བ་ཅིན་ཐད་རི་བ་རི་ར་གོ་སྐབས་ཐོབ་ཚུགས་པའི་རེ་བ་ཡོད་ཟེར་ཞུ་ནི་ལགས། ད་ད་ལྟོ་གི་ལམ་ནང་ལུ་ཁོང་གོ་སྐབས་ལེན་མི་འདི་ཚུ་གཅིག་ཤུལ་གཉིས་ཤུལ་སྦེ་ལྷོད་སྦེ་འདུག། རིམ་པ་སྒྲིག་སྟེ་གོ་སྐབས་ཕུལ་གེ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ག་གསུང་དོ། ལགས་སོ་ལགས། ལེགས་སྦེ་ང་ནཱ་སྐྱེས་སྐར་གྱི་ཅུ་རེ་ཞུ་དོ་ལགས། ལེགས་སྦེ་ནཱ་གསུང་མི་ལེགས་སྦེ་ག་ཨིན་ན་སྨོ་ལགས། ད་ལྟོ་ཅང་ར་མི་གོ་ལགས། ང་ཚེ་དབང་ཞུ་དོ་ལགས། ལགས་སོ་ལགས་ལེགས་སྦེ་ཚེ་དབང་གཟུགས་བཟང་སྦེ་ར་བཞུགས་ག་ལགས་ལེགས་སྦེ། ཡོད་ཡོད། བདེ་ཏོག་ཏོ་སྦེ་ར་ཡོད་ཤེས། བཀའ་དྲིན་ཆེ། ཏེ་ཁྱོད་ག་དེ་སྦེ་ཡོད། བདེ་ཏོག་ཏོ་སྦེ་ར་ཡོད་གོ་ཤེས་གན་ཁར་ལུ། ཨིན་ལགས། ད་རིས་སྐབས་ཅིག་ལས་བྱུང་སྦེ་ར་ཡོད་ཟེར་ཞུ་དོ་ལགས་ལེགས་སྦེ། ཧེ་མ་འབད་བ་ཅིན་ཁྱོད་ཕུན་ཚོགས་གླིང་དུ་འབད་བ་དེ་སྨོ་ཤེས་ཤེས་ན། མེན་ལགས། ང་ནཱ་གན་ཁར་ནཱ་ནཱ་ར་གི་སི་ཊུ་ཌེནཊ་ཨིན་ཟེར་ཞུ་དོ་ལགས་ལེགས་སྦེ། ལགས་སོ་ལགས་སོ། ཡེ་ཤེས་གྱངས་ཁ་མང་ནི་དེ་གིས་ད་ཡེ་ཤེས་ག་ཨིན་ན་ངོ་མི་ཤེས་མས་ཡེ་ཤེས། ཨིན་རུང་ཏེ་ཁྱོད་ཨིན་ན་ལགས། མཁྱེན་མི་ལགས་ལེགས་སྦེ། ཁྱོད་དང་གཅིག་ཁར་བདེ་ཏོག་ཏོ་སྦེ་མཇལ་ཚུགས་ནི་དེ་གིས་སེམས་དགའ་ཡི། ཏེ་ཡེ་ཤེས་ད་རིས་ཞབས་ཁྲ་འཐེན་ནི་གི་ལས་རིམ་ནང་ལུ་འགོ་དང་པ་ར་གོ་སྐབས་ཁྱོད་ཀྱིས་ཐོབ་ནུག། ཁྱོད་ལུ་བྱོན་པ་ལེགས་སོ་ཟེར་ཞུ་ནི་དང་གཅིག་ཁར་ཁྱོད་རའི་གླུ་གཞས་འདི་འགོ་བཙུགས་གནང་ཤིག་ལགས། ལགས་སོ་ལགས། བཀའ་དྲིན་མེད་ལགས། སྤྲོ་བ་གི་ཐོག་ལས་ལགས་འགོ་ཐོག་ཅིག་འཐེན་ད་གེ་ལགས། ལགས། ལགས་སོ། ཡེ་ཤེས། ཁྱོད་ར་གིས་ག་ནི་བ་ཧན་ཏོང་ཏོ་སྦེ་འཐེན་ད་ལགས། ཏེ་ཉན་ས་མི་འདི་ཚུ་ཡང་ཐུགས་དགྱེས་དགྱེས་སྦེ་འོང་ནི་རེ་བ་དང་གཅིག་ཁར་ཏེ་ད་རུང་ཡང་ཁྱོད་ར་ཞབས་ཁྲ་ཨ་ཙི་ཙི་ཏེ་ད་ལྟོ་མཇུག་མ་བསྡུ་བར་འཁྲབ་ཅིག་སྦེ་འཐེན་ནི་ཟེར་བ་ཅིན་ད་རུང་ཡང་གོ་སྐབས་ལེན་པར་བཀའ་དྲིན་བསྐྱང་གནང་། གོ་སྐབས་ལེན་གནང་མི་འདི་ལུ་དགའ་ཚོར་ཡོད། བཀའ་དྲིན་ཆེ་ལགས་ཡེ་ཤེས། ལགས་སོ། བཀའ་དྲིན་ཆེ་ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། བུམ་ཐང་ལས་གྲུབ་ཆེན་ནོར་བུ་ཞུ་དོ་ལགས། སློབ་དཔོན། ལེགས་སྦེ་གྲུབ་ཆེན་ག་དེ་སྦེ་བཞུགས་ཡི། མཇལ་མ་ཚུགས་པར་མནོ་མནོ་ཡར་སོ་ཡི་སྨོ་ཤིག་ད་འབདན། ཨིན་པས་ལགས། ད་འབྲེལ་བ་འཐབ་མ་ཚུགས་པར་ཡུན་རིངམོ་སྦེ་ཡར་སོ་ཡི་ལགས། ད་ནཱ་བུམ་ཐང་ར་ཡོད་ལགས། ལེགས་ཤོམ་སྦེ་ར་ཡོད་ཟེར་ཞུ་གེ་ལགས། ལགས། ནཱ་མི་ཁྱིམ་ལེགས་ཤོམ་སྦེ་ར་བཞུགས་ནི་སྨོ། ཐིམ་ཕུག་རྒྱལ་ས་ལྟེ་བ་ལུ་ལགས། ཡོད་ཡོད་ལགས། བདེ་ཏོག་ཏོ་སྦེ་ར་ཡོད། བཀའ་དྲིན་ཆེ། ཏེ་ད་ལྟོ་ཕར་བུམ་ཐང་ལུ་འབད་བ་ཅིན་ག་དེ་སྦེ་འདུག། ནཱ་འབད་བ་ཅིན་ཆརཔ་ཟམ་ཟིམ་རེ་རྐྱབ་སྦེ་ཁ་ཙ་ཁ་ཉིནམ་ཅིག་ལས་གནམ་འདི་བཟང་ར་མ་འདུག། ཕར་ག་དེ་སྦེ་འདུག་གོ་ལགས། ཨིན་མས་ལགས། གནམ་གཤིས་འདི་ཨ་ནི་ཅོག་འཐདཔ་འདུག་ལགས། ང་བཅས་ནཱ་བུམ་ཐང་ཡང་སྦེ་གནམ་གཤིས་གནམ་སྤུ་སུ་ཅིག་ཆརཔ་ཟམ་ཟིམ་རྐྱབ་ནི་སྦེ་ར་ཨིན་མས་ལགས། ད་ནཱ་ཕར། ད་གནམ་བྱཱར་རན་ནི་འདི་གིས་འདྲེ་ཆར་ཆུ་འབེབས་ནི་གི་དུས་ཚོད་མས་མ་པ་སྨོ་ཤིག་ལགས། ཨིན་པས་ལགས། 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 ལགས་སོ། ཉིནམ་ཅིག་ཤར་ཨ་ནི་འབད་བ་ཅིན་ག་ཏེ་འབད་རུང་འགྱོ་དགོ་མནོ་སི་སི་བཏངམ་མས་ལགས། ལགས་སོ། ཕོ་རྒནམ་ད་འདི་དང་གཅིག་ཁར་ལུ་ཏེ་ཁྱོད་ར་གི་ཞབས་ཁྲ་འདི་གཞུང་སྒྲ་བོད་སྒྲ་རིག་གསར་ག་ཅི་ར་འཐེན་གནང་རུང་ཡང་གོ་སྐབས་ཕུལ་གེ། འགོ་བཙུགས་གནང་ཤིག་ལགས། བཏུབ་ལགས། མ་གཞི་མང་ཤོས་ཅིག་འདི་ང་གིས་ལོ་བརྒྱད་ཅུ་བརྒྱད་ཅུ་འབད་དེ་ལུ་འབད་ད་མངམ་དགོངས་པ་ལགས། ཏེ་ད་རེས་ཅིག་ཨ་ནི་རིག་གསར་ཐུང་ཀུ་ཅིག་འཐེན་དགོ་པས་ཟེར་ལགས། ད་གམ་ཅིག་སྐད་ཨ་ནཱ་ག་ཅི་ལོ་གདངས་དབྱངས་མ་བཏབ་པ་ཅིན་ཉན་ས་མི་འདི་ཚུ་བཟོད་པ་བཞེས་གནང་ཟེར། ད་ལོ་མི་ཡ་གི་གི་ཨ་ནི་བཞུགས་ཚར་ཙམ་དེ་ལུ་མི་བཏུབ་པས་ལགས། ལགས། ཚར་ཅིག་ཉན་ད་གེ། འགོ་བཙུགས་གནང་ཤིག་ལགས། ལགས་སོ། གངས་ཅན་སྨན་གྱི་ལྗོངས་ལུ་དགའ་སྐྱིད་གཉིས་ལྡན་གྱི་འབྲུག་གི་རྒྱལ་ཁབ་ཆགས། འབྲུག་གི་རྒྱལ་ཁབ་ཆགས། རྒྱ་ཡི་པདྨའི་ཐང་ལུ་ས་གཞི་རྒྱ་ཆེ་བའི་རྒྱ་གར་རྒྱལ་ཁབ་ཆགས། རྒྱ་གར་རྒྱལ་ཁབ་ཆགས། མཐུན་ལམ་ཆེ། རྒྱལ་ཁབ་གཉིས་ཀྱི་བར་ན་མཐུན་ལམ་ཆེ། དམ་ཚིག་གཙང་མོ་མཐུན་ལམ་ཡིན། གངས་ཅན་སྨན་གྱི་ལྗོངས་ལུ་དགའ་སྐྱིད་གཉིས་ལྡན་གྱི་འབྲུག་གི་རྒྱལ་ཁབ་ཆགས། འབྲུག་གི་རྒྱལ་ཁབ་ཆགས། རྒྱ་ཡི་པདྨའི་ཐང་ལུ་ས་གཞི་རྒྱ་ཆེ་བའི་རྒྱ་གར་རྒྱལ་ཁབ་ཆགས། རྒྱ་གར་རྒྱལ་ཁབ་ཆགས། བཀའ་དྲིན་ཆེ་ལགས། ལགས་སོ། ག་ནི་བ་ཧན་ཏོང་ཏོ་སྦེ་ཐོན་གནང་སྟེ་ཉན་གསན་མི་ག་ར་སྤྲོ་བ་བྱུང་བྱུངམ་འོང་མནོ་བའི་རེ་བ་དང་གཅིག་ཁར་གོ་སྐབས་ལེན་གནང་མི་འདི་ལུ་དགའ་ཚོར་ཡོད། བཀའ་དྲིན་ཆེ་ལགས། ཡ་ཡ་བཀའ་དྲིན་ཆེ་ལགས། ལགས། ལགས་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ཀྱི་ཆུ་ཚོད་2་དང་སྐར་མ་30་གི་ཞབས་ཁྲ་འཐེན་ནི་གི་ལས་རིམ་འདི་གོ་རིམ་སྒྲིག་སྦེ་ཕུལ་བའི་བསྒང་ར་ཡོད་ཟེར་ཞུ་ནི། ཏེ་འཕྲལ་འཕྲལ་མ་ལས་བརྒྱུད་འཕྲིན་གནང་སྟེ་འབད་སོ་ཅི་རུང་ཏེ་ད་རེས་ཆརཔ་རྐྱབ་འབད་ནི་དེ་གིས་ཏེ་ཨ་ཙི་ཙི་བརྒྱུད་ལམ་གྱི་སྟབས་མ་བདེཝ་ཐོན་མི་འདི་ཚུ་ཏེ་ཉན་གསན་གནང་མི་དང་གོ་སྐབས་ལེན་གནང་མི་འདི་ཚུ་གིས་ཐུགས་ཀྱི་བཟོད་པ་བཞེས་ཏེ་སྦེ་ཏེ་ད་རུང་གོ་སྐབས་ལོག་སྟེ་སྦེ་ལེན་གནང་འོང་མནོ་བའི་རེ་བ་ཡོད་ཟེར་ཞུ་ནི་ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། ཚེ་དབང་ང་བཅས་ནཱ་ཧ་ལམ་གྱི་ནུབ་པ་ཞུ་དོ་ལགས། ལགས་སོ་ཨ་ཞང་ད་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ཀྱི་ཞབས་ཁྲ་འཐེན་ནི་གི་ལས་རིམ་འདི་གོ་རིམ་སྒྲིག་སྦེ་ཕུལ་བའི་བསྒང་ར་ཨིན། ཨ་ཞང་ཁྱོད་ར་ཉན་གསན་མི་རེ་ཞུ་དགོ་ཤིག་ལགས། ཡོད་ཡོད་ལགས། ཞུ་ཚེ་བ་ཆེ་ཏོག་ཏོ་གནང་དོ། དེ་ལས་དགའ་ཚོར་ཡོད་ལགས་སྦེ་ལགས། ལགས་སོ་ལགས། ད་འདི་དང་གཅིག་ཁར་ཨ་ཞང་ཁྱོད་ར་གི་གཞུང་འབྲེལ་དཔེ་དང་རིག་གསར་ག་ཅི་ར་འཐེན་གནང་རུང་གོ་སྐབས་ཕྲང་ཕྲང་སྦེ་ཕུལ་ད་གེ། འགོ་བཙུགས་གནང་ཤིག་ལགས། ལགས་སོ། བདག་མེད་བསྟན་འཛིན་དང་སངས་རྒྱས་ཕུན་ཚོགས། གཙང་ཁ་ཨ་ཁུ་འཕྲིན་ལས་རྡོ་རྗེ། གླིང་པ་བཀྲ་ཤིས་དགོན་པ་བསོད་ནམས་དབང་འདུས་ཁོང་གསུམ་གྱི་དོན་ལས་ཕུལ་དོ། ནི་ལེགས་ཤོམ་སྦེ་གསན་གནང་ཟེར་ཨིན་ལགས། ལགས། འཇའ་ཟ་བི་ལ་མི་དོ་ལ། ལགས་སོ་ཨ་ཞང་ག་ནི་བ་ཧན་ཏོང་ཏོ་སྦེ་འཐེན་གནང་སྟེ་ཉན་གསན་མི་ག་ར་ཐུགས་སྤྲོ་བྱུང་བྱུངམ་འོང་མནོ་བའི་རེ་བ་དང་གཅིག་ཁར་དགའ་ཚོར་ཡོད། བཀའ་དྲིན་ཆེ་ལགས། ལགས་སོ། ད་ག་མ་ཚུ་རེ་རྒྱབ་ཆ་དེ་སྦེ་གནང་མི་འདི་ལས་ཧིང་ཐ་མི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ། ལགས་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱི་གླུ་གཞས་འཐེན་ནི་གི་ལས་རིམ་འདི་ཚུ་ཕུལ་བའི་བསྒང་ར་ཡོད་ཟེར་ཞུ་ནི། ཨིན་རུང་ཏེ་ད་ལྟོ་ནཱ་གོ་སྐབས་ལེན་མི་འདི་ཚུ་མིན་ནུག། དེ་འབད་ནི་དེ་གིས་ཏེ་ཉན་གསན་མི་ག་ར་ཐུགས་སྤྲོ་བ་བྱུང་ནི་གི་དོན་ལས་བར་ན་ལས་བར་མཚམས་ཅིག་ལེན་སྦེ་ཏེ་ཐུགས་སྤྲོའི་གླུ་གཞས་ཅིག་ཕུལ་གེ་ཟེར་ཞུ་ནི་ལགས། ད་ད་ལྟོ་གི་ཞབས་ཁྲ་འདི་འབད་བ་ཅིན་ཨའུ་ས་ལེ་ཨའུ་ར་ཟེར་གླུ་གཞས་ག་ནི་བ་ཧན་ཏོང་ཏོ་ཅིག་ཡོད་མི་འདི་ཕུལ་གེ། འདི་མ་ཕུལ་གྱི་སྔོན་མ་ད་ལྟོ་བརྒྱུད་ལམ་ནང་ལུ་ཏེ་ཁོང་གཉིས་སུ་ཅིག་ལྷོད་དེ་འདུག། དང་པ་ར་གོ་སྐབས་ཕུལ་གེ་ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས་སྦེ། ཡང་ཆ་ཏོ་ཡེ་ཤེས་ཆོས་སྒྲོན་ཞུ་དོ་ལགས་ལགས་སྦེ། ཡེ་ཤེས་ད་ཅི་ཁྱོད་ཀྱིས་ག་ནི་བ་ཧན་ཏོང་ཏོ་སྦེ་འཐེན་ཏེ་ཏེ་ད་རུང་གོ་སྐབས་ཕྲང་ཕྲང་ས་ར་ཕུལ་ད་གེ། ཁྱོད་རའི་གླུ་གཞས་འདི་འགོ་བཙུགས་གནང་ཤིག་ལགས། ལགས་སོ་ལགས། ད་ཅི་ལས་ཞུ་མི་ཕུལ་མ་ཚུགས་ལགས། ཏེ་ང་ར་ཨ་ཙི་ལཱ་གི་འུ་སྡུག་ཨ་ནི་བཟུམ་སྦེ་སྡོདཔ་ད་ཏེ་ད་ལྟོ་ཨ་ཙི་ཙི་ཏེ་གོ་སྐབས་ལེན་ད་ཡི་ལགས་ལགས་སྦེ། ལགས་སོ། འགོ་བཙུགས་གནང་ཤིག་ལགས་ཡེ་ཤེས། ལགས་སོ་ལགས། འཛུམ་མདངས་ཆེ་བ་ཁྱེད་ཀྱི་གདོང་ཐོག་ནས་ཡིན། ཞེན་པའི་ངོ་རིས་གཟུགས་བཞིན་དུ་སེམས་མི་ཤོར། སྣང་བ་ཧན་པ་ཁྱེད་ཀྱི་གཏམ་སྙན་ནས་ཡིན། པི་ཝང་གླིང་བུ་སྒྲ་སྙན་ཡང་ང་མི་ཉན། ཁྱེད་ཉིད་ལམ་ནང་ལུ་ཐོག་ གི་ལོ་རྒྱུས་སླབ་ནི་ཨིན། ཁྱེད་གཉིད་ལམ་ནང་ལུ་མཐོངམ་ད་དགའ་མི་དགའ། འཛུམ་ཚར་བའི་དགའ་འཛུམ་ང་ལུ་བསྟན་གནང་མས། ལགས་སོ་ལགས། བཀའ་དྲིན་ཆེ་ལགས་ལེགས་སྦེ། ལགས་སོ། ཡེ་ཤེས་ཁྱོད་ར་གིས་སྤྲོ་བ་བསྐྱེད་དེ་གིས་སྦེ་གོ་སྐབས་ལེན་གནང་མི་འདི་ལུ་དགའ་ཚོར་ཡོད། བཀའ་དྲིན་ཆེ་ལགས། ལགས་སོ་ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། ག་གསུང་དོ། ཐིམ་ཕུག་ལས་ཨམ་ཤེས་རབ་ཀྱིས་ཞུ་དོ་མས་ལགས་ནུ་གཅུང་། ཨ་ཞེམ་ནཱ་ཐིམ་ཕུག་ར་བཞུགས་ཡི་ག་ལགས། ཡོད་མི་ཤི་མ་བཏུབ་མས། ལགས་སོ་ལགས་སོ། ད་ལྟོ་འདི་ག་ཏེ་ལགས། ད་ལྟོ་འདི་དུས་ཚོད་ལེ་ཤ་འདུག། ཏེ་ཨ་ཞེམ་ཁྱོད་ར་ཧ་ལམ་ཅིག་གཞོནམ་སྦེ་ར་བཞུགས་ནུག་སྨོ་ཤིག། ད་ལྟོ་ཨ་ནི་སྦེ་འབད་ནི་འདི་གིས་ཚབ་འདི་མི་འོང་བཏུབ་ཤིག་ལགས། ང་གཞོནམ་སྦེ་འབད་བ་ཅིན་ཏེ་ང་གི་ལྟག་ལས་དགའ་ཡང་མིན་ནུག་ཏེ། ག་ལས་ཁོ་ར་ལེགས་ཤོམ་སྦེ་ར་བཞུགས་ནུག་སྨོ་ཤིག་ལགས། ཡོད་ཡོད། ང་ནུ་གཅུང་ག་ཨིན་ན་ང་རྒྱང་བསྒྲགས་ཡང་ཉན་མ་ཚུགས། ལྡུམ་ར་ནང་ལཱ་ཅིག་འབད་འབད་སྡོད་པ་གིས་ཁྱབ་ཅི་ཡང་རྐྱབ་མེད། དེ་ལས་ངལ་འཚོ་སྦེ་སྡོད་དེ་གི་མ་ཅིག་ན། ལགས་སོ་ལགས། ང་ཚེ་དབང་ཞུ་དོ་ལགས། ནུ་གཅུང་ཚེ་དབང་འཇའ་རིསམོ་འདི་མས་ཏེ། རྒྱང་བསྒྲགས་ཊི་ཝི་ནང་ཐོན་མི་འདི་འཇའ་རིསམོ་ཅིག་འདུག་མས། བཀའ་དྲིན་ཆེ་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ཀྱི་གླུ་གཞས་འཐེན་ནི་གི་ལས་རིམ་གོ་རིམ་འདི་སྦེ་ཕུལ་བའི་བསྒང་ར་ཨིན་ལགས་ཞེམ། ཏེ་ཁྱོད་ར་གི་ཁ་ཐུག་ལས། གླུ་གཞས་མ་འཐེན་མ་ཧ་ལམ་ཅིག་ཡར་སོ་ས། སྐད་ཀྱིས་ག་དེ་སྦེ་འགྱོ་ཚུགས་པ་མ་ཤེས། ད་མ་བློ་སླབ་ནི་སྐད་ཡང་མེད་པར་འགྱོ་ནི་མས་ཟེར་ཨ་ཙི་ཙི་བཅའ་མར་གཏོགས་ལྟཝ་ད་ཀྲིག་ཀྲི་ཐོབ་ཅི་མས། ལགས་སོ་ལགས། དེ་འབད་བ་ཅིན་ཕྲང་ཕྲང་ཟེར་རུང་གོ་སྐབས་ཕུལ་ད་གེ། འགོ་བཙུགས་གནང་ཤིག་ལགས། ལགས་སོ་ལགས། ཆ་རོགས་དང་སྤུན་སྤུན་ཆ་ཚུ་ལེགས་ཤོམ་སྦེ་ཉན་ཟེར། ང་ལུ་འདི་ཁ་འཕྲིན་ཨ་རྟག་ར་བཏང་ནི་འདུག། ཨ་ནི་འདི་ཚུ་ཉན་ཟེར་ལག་རྟགས་བཟུམ་ཅིག་སྦེ་ཕུལ་གེ་མས། ལགས་སོ། ད་ཤར་ལ་བཞེངས་པའི་མཚོ་ནང་དགའ་བའི་ལ་སྤྲོ་ཅིག་འཆམ། ཡེ་དགའ་བའི་ལ་སྤྲོ་ཅིག་འཆམ། མི་ཆུང་ལ་བུ་མོའི་མཚོ་ནང་སྐྱིད་པའི་ལ་གླུ་གཞས་ལེན། སོང་སྐྱིད་པའི་ལ་གླུ་གཞས་ལེན་སོང་། དགའ་སྐྱིད་ལ་ཕུན་སུམ་ཚོགས་ན། དགའ་སྐྱིད་ལ་དོན་གྲུབ་བཟང་། སོང་དགའ་སྐྱིད་ལ་དོན་གྲུབ་བཟང་། མི་ཁྲོམ་ལ་འཛོམས་སའི་སྦུག་ན། དགའ་བའི་ལ་ཞབས་བྲོ་ལེན། སོང་དགའ་བའི་ལ་ཞབས་བྲོ་ལེན་སོང་། ཨིན་མས་ག་ལགས། ཧན་ཏོང་ཏོ་སྦེ་ར་གོ་ཡི་ལགས། ཉན་གསན་མི་ག་ར་ཐུགས་སྤྲོ་བྱུང་བྱུང་འོང་ནིའི་རེ་བ་ཡོད། གོ་སྐབས་ལེན་གནང་མི་འདི་ལུ་དགའ་ཚོར་ཡོད། བཀའ་དྲིན་ཆེ་ལགས། སྐད་ཡང་མིན་ནུག་མས། མི་ལོ་ཡར་ཡར་འགྱོ་ད་སྐད་ལེགས་ཤོམ་སྦེ་འགྱོ་ནི་མེན་མས། སྐད་མར་མར་མར་འབབ་མས། དེ་ཅིག་ར་ཨིན་ལགས། དེ་ཅིག་ར་ཨིན། ད་འདི་ལས་ལྷགཔ་སྦེ་འབད་དགོ་འདི་ལཱ་ར་འདི་འབད་ས་དགོ་པས་སྨོ་ལགས། ལེགས་ཤོམ་སྦེ་བཞུགས་གནང་མས། ལགས་སོ། བཀའ་དྲིན་ཆེ་ལགས། ལགས་སོ། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། ག་གསུང་དོ། གོངམ་དང་ལས་ཚེ་དབང་ཆོས་སྒྲོན་ཞུ་དོ་ལགས། ཚེ་དབང་ག་དེ་སྦེ་ཡོད་དེ་ཏོག་ཏོ་སྦེ་ར་ཡོད་གོ་ཤིག། ཨིན་ལགས། ལེགས་ཤོམ་སྦེ་ར་འོང་ལགས། ཏེ་ད་རིས་ནངས་པ་བཟུམ་ཅིག་འབད་བ་ཅིན་གོངམ་དང་ཁ་ཐུག་ལུ་ལཱ་ག་ཅི་ར་འབད་དོ་ཏེ་ཚེ་དབང་། ད་རིས་ནངས་པ་ནི་དགེ་རྩ་ཡུར་མ་རྐྱབ་ཚར་སྦེ་དེ་སྦེ་ར་སྡོད་དོ་ལགས། ཁྱིམ་ནང་ཐག་རིང་ཐག་སྦེ་ལགས། ཐག་ཐག་སྦེ་སྡོད་འབདཝ་ད་ད་ལྟོ་རྒྱང་བསྒྲགས་ཅིག་ཉན་སྦེ་སྡོད་དོ་འོང་ཏེ་སྨོ་ཚེ་དབང་། རྒྱང་བསྒྲགས་འདི་གསར་གཏོར་རྐྱངམ་ཅིག་ཉན་དོ་ལགས། ཨ་ནི་རྒྱང་བསྒྲགས་FM དང་འདི་ཚུ་ག་ར་ཨ་ནི་བཱན་ཡར་སོ་ཡི་ཟེར་ཞུ་དོ་ལགས། ཁ་ཙ་ཁ་ཉིནམ་གི་ར་ལགས། ལགས་སོ། ནཱ་གི་འཕྲུལ་ཆས་ལག་ལེན་འཐབ་མི་འདི་ཚུ་དང་གཅིག་ཁར་ལུ་ཚར་ཅིག་འབྲེལ་བ་འཐབ་ད་ཡི་ག་ཚེ་དབང་ག་དེ་སྦེ་སྨོ། འབྲེལ་བ་འདི་འཐབ་མ་ཚུགས་ལགས། ཨ་ནི་ད་ཅི་ཨ་ནི་ཀི་ནེ་པེ་ཇི་ལུ་ཅིག་ག་འདི་ཨ་ནི་ལོ་སླབ་ཅི་ཟེར་ཞུ་དོ་ལགས། ཨ་ནི་རྒྱང་བསྒྲགས་ནང་ལུ། ལགས་ལགས། དེ་འབད་བ་ཅིན་ཁོ་གིས་འཕྲུལ་ཆས་ལག་ལེན་འཐབ་མི་འདི་ཚུ་ལུ་ཚར་ཅིག་ནཱ་འོ་བརྒྱལ་གྱི་འོང་། ག་ལུ་གུ་རེ་ཏེ་འགྱོ་བ་ར་ཏེ་སྟབས་མ་བདེཝ་འདི་སེལ་ཚུགས་པའི་རེ་བ་དང་གཅིག་ཁར་ཚེ་དབང་ཁྱོད་ར་གི་གླུ་གཞས་འདི་འགོ་བཙུགས་གནང་ཤིག་ལགས། ལགས་ལགས། ངའི་ཕ་ཡུལ་གངས་རི་ལ། དཀར་པོ་མཐོང་ཚེ། ཕ་ཡི་དྲིན་ལ་པཱ་ལགས་ཀྱི་འོ། ཕ་ཡི་དྲིན་ལ་པཱ་ལགས་ཀྱི་འོ། ངའི་ཞབས་ཆེན་ཁྲི་གདོང་ལ། ཉི་མ་འདྲ་ལ་ཁྲི་གདོང་ཉི་མ་མཐོང་ཚེ། ཞབས་ཆེན་དྲིན་ལ་པཱ་ལགས་ཀྱི་འོ། ཞབས་ཆེན་དྲིན་ལ་པཱ་ལགས་ཀྱི་འོ། ངའི་གཞུང་ཆེན་ཞུ་བཞིན་ལ། ཟླ་བ་འདྲ་ལ་ཞུ་བཞིན་ཟླ་བ་མཐོང་ཚེ། གཞུང་ཆེན་དྲིན་ལ་པཱ་ལགས་ཀྱི་འོ། གཞུང་ཆེན་དྲིན་ལ་པཱ་ལགས་ཀྱི་འོ། ངའི་སྤུན་ཆ་རྣམས་ཁྱེད་ལ། སྐར་མ་འདྲ་ལ་ནམ་མཁའི་སྐར་མ་མཐོང་ཚེ། སྤུན་ཆ་དྲིན་ལ་པཱ་ལགས་ཀྱི་འོ། སྤུན་ཆ་དྲིན་ལ་པཱ་ལགས་ཀྱི་འོ། ལགས་སོ་ལགས། ལགས་སོ། ག་ནི་བ་ཧན་ཏོང་ཏོ་སྦེ་འཐེན་གནང་སྟེ་ཚེ་དབང་གོ་སྐབས་ལེན་གནང་མི་འདི་ལུ་དགའ་ཚོར་ཡོད། བཀའ་དྲིན་ཆེ་ལགས། ལགས་སོ་ལགས། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ། བཟང་པོ་ལགས། ག་གསུང་དོ། ང་ནཱ་ཡང་གཉེར་ལས་ཀུན་བཟང་ཆོས་སྒྲོན་ཞུ་དོ་ལགས་ལེགས་སྦེ། ཡང་གཉེར་ལས་ཀུན་བཟང་ཆོས་སྒྲོན། ཞུ་དོ་ལགས། ག་དེ་སྦེ་ཡོད་དེ་ད་ལྟོ་རེ་སྐུ་ཞབས་ཀུན་བཟང་། ལེགས་ཤོམ་སྦེ་ར་ཡོད་ལགས་ལེགས་སྦེ། ནཱ་ལུ་ཡང་གསལ་བ་ཨིན་སྨོ་ལགས། ཐད་རི་བ་རི་ར་ཞུ་དོ་ལགས། ལེགས་ཤོམ་སྦེ་ར་ཞུ་དེ་ག་ལགས་ལེགས་སྦེ། ཡོད་ཡོད། དེ་ད་ལྟོ་རེ་ཡོད། ཏེ་དགའ་ཏོག་ཏོ་སྦེ་ར་ཡོད། ད་ཏེ་ད་རེས་ནངས་པ་འདི་ཏེ་ད་ལྟོ་བཟུམ་ཅིག་འབད་བ་ཅིན་རྒྱང་བསྒྲགས་ཀྱི་ལས་རིམ་ཅིག་ཉན་འབད་དེ་འབདཝ་ཡང་ཅིན་ལཱ་སོ་སོ་ཅིག་འབད་དེ་ཡོད་ཀུན་བཟང་། ང་ཁྱིམ་ནང་ར་ཡོད་ལགས་ལེགས་སྦེ། རྒྱང་བསྒྲགས་ཉན་ཏེ་ར་ཡོད་ལགས། ལགས་སོ། དེ་འབད་བ་ཅིན་ཆ་རོགས་འདི་ཚུ་གིས་གླུ་གཞས་ག་ནི་བ་ཧན་ཏོང་ཏོ་སྦེ་འཐེན་གནང་སྟེ་ཁྱོད་ར་གིས་གོ་སྐབས་ལེན་གནང་མི་འདི་ལུ་དགའ་ཚོར་ཡོད། ད་ཁྱོད་ར་གི་གླུ་གཞས་འདི་འགོ་བཙུགས་གནང་ཤིག་ཀུན་བཟང་། ནཱ་ལུ་འབདན་ད་ཅིག་ཞུ་གེ་མེན་ན་ལགས། ད་ད་རིས་བཟུམ་ཅིག་འབད་བ་ཅིན་ཞབས་ཁྲ་འཐེན་ནི་འདི་ཀུན་བཟང་ཁྱོད་ར་དྲག་བཏུབ་གོ་ཤིག་ལགས། ཏེ་ནངས་པ་ལས་འབད་བ་ཅིན་གོ་སྐབས་ལེན་སྦེ་ཕུལ་གེ་བཏུབ་གོ་ཤིག། ཨིན་བཏུབ་ལགས་ལེགས་སྦེ། ལགས། ལགས་ལགས། ག་ར་ལུ་གཅིག་བ་གཅིག་ལེགས་ཤོམ་སྦེ་ར་འཐེན་གནང་སྟེ་མངོན་སུམ་བཀའ་དྲིན་ཆེ་ཟེར་ཞུ་གེ་ལགས་ལེགས་སྦེ། ལགས། ལགས་ལགས། ཐུང་ཀུ་ཅིག་འཐེན་ད་གེ་ཟེར་མནོ་སྟེ་ད་རིས་བཅའ་མར་གཏོགས་ཡི་ལགས་ལེགས་སྦེ། ལགས་སོ། འགོ་བཙུགས་གནང་ཤིག་ལགས། ཤོ་ངེ་གི་མཉམ་འགྲོ་ཞེན་པ་ཚུ། ངེ་གི་མཉམ་འགྲོ་ཞེན་པ་ཚུ། དགའ་བའི་མི་ཚེ་འདི་ནང་མི་སྲིད་དེ། ལགས་སོ་ལགས། ད་རིས་འདི་གནམ་མེད་ས་མེད་འགྱོ་མེད་ལགས་ལགས། ཨ་ནི་ཅིག་བཞག་དགོ་པས་ལགས། ལགས་སོ། ད་རིས་ཐུང་སུ་ཅིག་ནངས་པ་ལས་འབད་བ་ཅིན་ཨ་ཙི་རིང་སུ་ཅིག་འཐེན་ནི་ཨིན་པས་སྨོ་ཤིག་ཀུན་བཟང་། ལགས་སོ། བཅའ་མར་མ་གཏོགས་པ་འདི་རིམ་སྦེ་ར་ཡར་སོ་ལགས་ལགས། ཨ་ནི་གི་མེན་ལགས། ལགས་སོ། ག་ལས་གུ་རེ་ཧན་ཏོང་ཏོ་སྦེ་ར་འཐེན་ཏེ་དགའ་ཚོར་ཡོད། བཀའ་དྲིན་ཆེ་ལགས། ལགས་ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། ག་གསུང་དོ། སྤུ་ན་ཁ་ནུབ་སྒང་ལས་བསོད་ནམས་དབྱངས་སྐྱིད་ཞུ་དོ་ལགས། ག་དེ་སྦེ་བཞུགས་ཡི་གོ། དེ་ཐོག་ཏུ་རེ་གོ་ཤིག། ཡི་ལགས། དཀོན་མཆོག་གསུམ་གྱི་ཐུགས་རྗེ་ལས་ང་དང་སྒོམ་བསོད་ནམས་ལས་ཆོས་བདུད་རྩིའི་བཀའ་དྲིན་ལེགས་ཤོམ་སྦེ་ཡོད་ཟེར་ཞུ་དོ་ལགས་ནུ་གཅུང་ལགས། ལགས་སོ། བཀའ་དྲིན་ཆེ། ད་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ཀྱི་གླུ་གཞས་འཐེན་ནི་གི་ལས་རིམ་འདི་གོ་རིམ་སྒྲིག་སྦེ་ཕུལ་ག་ར་ཨིན། ཨ་ཞེམ་ཁྱོད་ར་ཉན་སྦེ་འབདཝ་ཡང་ཅིན་ལཱ་སོ་སོ་ཅིག་འབད་འབད་དོ་ཡི་ཏེ། ལགས་དེ་མེན་ལགས། ཕྱི་རུ་གི་ལྟོ་ཅིག་བཟོ་སྦེ་ཉིན་མ་གི་ལྟོ་ཅིག་ཨ་ནི་བཟུམ་ཅིག་ར་ཨིན་པས་ཏེ། ལགས་འདི་མེན་ཟེར་ཞུ་དོ་ལགས། ལགས་སོ་ལགས། ཉན་ནི་ར་ཡོད་ཟེར་ཞུ་དོ་ལགས། ལགས་སོ་བཀའ་དྲིན་ཆེ། སྙན་གསན་པར་བཞུགས་གནང་། ད་ད་ལྟོ་བཟུམ་ཅིག་འབད་བ་ཅིན་ཁྱོད་ར་གི་གླུ་གཞས་འཐེན་ནི་གི་གོ་སྐབས་ཐོབ་སྟེ་འདུག། གོ་སྐབས་ཕུལ་གེ། འགོ་བཙུགས་གནང་ཤིག་ལགས། ལགས་སོ་ལགས། ཡར་ལས་གསུང་མི་འདི་ག་ཨིན་ན་ལགས། ང་ཚེ་དབང་ཞུ་དོ་ལགས། ཨའི་ལགས་སོ་ལགས། ཐུང་ཀུ་ཅིག་འཐེན་གེ་ལགས། ལགས། ཀྱེ་མི་རུང་ར་ཀ་བི་ས་བདེ་ཆེན་བླ་མ་གིས་འཐེན་ཟེར་སླབ་སྟེ་ཁོང་དང་མོ་དང་བསམ་ཁ་ལུ་ཁོད་ཀྱིན་འཕྲིན་དོ་གི་ཆ་རོགས་འདི་ཚུ་ག་ར་ཉན་གནང་ཟེར་ཞུ་དོ་ལགས། ཐུང་ཀུ་ཅིག་འཐེན་གེ་ལགས། ཀྱེ་རེ་མི་རུང་ར་ལགས། སྤྲོ་བའི་ཐོག་ལས་ལགས། ལགས་སོ་འགོ་བཙུགས་གནང་ཤིག་ལགས། ལགས་སོ་ལགས། ཨོ་མོ་ལེ་ས་རེ་ལ། ཡ་ཡ་ལུང་པའི་ཕོ་ལུ་ཡ་ལ་ནི་ཐང་ཅེ་དུ་ལ། ཐང་འདི་ལ་ཐང་ཡིན་ཟེར་ཡ་ལ་འདི་ཐང་། ཨོ་མོ་ལེ་ས་རེ་ལ། ཐང་འདི་འདི་ཐང་མ་རེ་ཡ་ལ་ནི་ལ་ཐང་འོ་ཨ་རེ་ལ། ལོ་པཎ་ཤེས་རབ་རྡོ་རྗེ་ཡ་ལ་ཁྲི་ཐང་རེ། ཨོ་མོ་ལེ་ས་རེ་ལ། ཡ་ཡ་ལུང་པའི་ཕོ་ལུ་ཡ་ལ་ནི་ཤིང་ཅེ་དུ་ལ། ཤིང་འདི་ལ་ཤིང་ཡིན་ཟེར་ཡ་ལ་འདི་ཤིང་། ཨོ་མོ་ལེ་ས་རེ་ལ། ཤིང་འདི་འདི་ཤིང་མ་རེ་ཡ་ལ་ནི་ལ་ཤིང་རེ་ལ། ལོ་པཎ་ཤེས་རབ་རྡོ་རྗེ་ཡ་ལ་མཚམས་ཤིང་། ཨམ་ཅིག་བཞག་གེ་ལགས། སྐད་རང་བཞིན་མི་བཏུབ་པས་ལགས། ལགས་སོ། རོ་ཁྱི་ངོ་བཟུམ་སྦེ་འཐེན་མས་ལགས། ཧན་ཏོང་ཏོ་སྦེ་ར་འཐེན་གནང་སྟེ་གོ་སྐབས་ལེན་གནང་མི་འདི་ལུ་དགའ་ཚོར་ཡོད། བཀའ་དྲིན་ཆེ་ལགས། ལགས་སོ་ལགས། གོ་སྐབས་གནང་མི་འདི་བཀའ་དྲིན་ཆེ་ཞུ་དོ་ལགས། ལགས། ལགས་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ཀྱི་ཞབས་ཁྲ་འཐེན་ནི་གི་ལས་རིམ་འདི་ད་ཅི་ཆུ་ཚོད་2་དང་སྐར་མ་30་ལས་འགོ་བཙུགས་ཏེ་གི་སྦེ་ཏེ་ད་ལྟོ་